རྒྱ་ལས་བཅད་དེ་ཚོང་དང་གནས་སྐོར་གཞན་རང་སོའི་སྒེར་དོན་ཚུ་རྐྱེན་བར་ཆད་ག་ནི་ཡང་མེད་པར་སྒྲུབ་ཚུགས་པའི་གི་སྐྱབས་ཞུ་ནི་གི་དོན་ལུ་ཕྱག་དང་གསེར་སྐྱེམས་ཚུ་ཕུལ་བར་འོང་དོ་ཡོདཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་དྲུག་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་དྲུག་གི་གནས་ཚུལ་གཙོ་དོན་འདི་ཞུ་གེ། འབྲུག་མི་སེར་རྒྱུ་ནོར་གཞི་བཟུང་དང་འབྲུག་གཞུང་འཕྲུལ་རིག་ལས་སྡེ་གཉིས་ཀྱིས་མཉམ་འབྲེལ་གྱིས་གནས་ཚུལ་གསར་བཏོན་ཅིག་བཏང་མི་ནང་རྒྱལ་ཡོངས་ཨང་ཅན་ངོ་རྟགས་བཅའ་ཁྲིམས་འདི་མི་དབང་མངའ་བདག་རིན་པོ་ཆེའི་ཞབས་ལས་བཀའ་འཁྲོལ་ཏེ་ཡོད་ཟེར་ཨིན་མས། ཏེ་བཅའ་ཁྲིམས་ཆ་གནས་གནང་མི་དང་བསྟུན་འབྲུག་རྒྱལ་ཁབ་འདི་ཨང་ཅན་ངོ་རྟགས་ཀྱི་གཞི་བཀོད་ཆ་ཚང་སྦེ་ལག་ལེན་འཐབ་མི་རྒྱལ་ཁབ་དང་པ་འོང་ནི་ཨིན་མས། རྒྱལ་ཡོངས་ཨང་ཅན་ངོ་རྟགས་བཅའ་ཁྲིམས་འདི་དུས་ཅི་སྤྱི་ཟླ་བདུན་པའི་སྤྱི་ཚེས་7ལུ་སྤྱི་ཚོགས་ལྷན་བཞུགས་ནང་ལུ་ཏེ་འཐུས་མི་ག་ར་གིས་རྒྱབ་སྐྱོར་ཕུལ་ཏེ་ཆ་འཇོག་གནང་ཡོདཔ་ཨིན། ཏེ་བཅའ་ཁྲིམས་འདི་གིས་མི་སེར་ཚུ་ལུ་གཞུང་དང་ཚོང་གི་ཞབས་ཏོག་ཚུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་དང་རང་གི་བརྡ་དོན་ཚུ་ཡང་གསང་བ་སྦེ་བཞག་སྟེ་ཏེ་བརྡ་དོན་ལག་ལེན་འཐབ་དགོ་མི་དབང་འཛིན་ཚུ་ལུ་གནང་བ་དེ་མི་སེར་ཁོང་ར་གིས་ར་བྱིན་དགོཔ་ལས་བརྡ་དོན་གྱི་ཉེན་སྲུང་ཡང་ཡོདཔ་ཨིན་མས། སློབ་ཕྲུག་ཚུ་གི་ནང་འཁོད་རྒྱལ་ཡོངས་བཟོ་སྐྲུན་ཁང་གིས་འགྲན་བསྡུར་འགོ་འདྲེན་འཐབ་མི་ནང་ལས་ཏེ་གསར་གཏོད་ཅན་གྱི་ཐོན་སྐྱེད་བཟོ་ཡོད་པའི་གྲལ་རིམ་སློབ་གྲྭ་གོང་མ་གསུམ་ངོས་འཛིན་འབད་ནུག། ཏེ་འགྲན་བསྡུར་དེ་ནང་རྒྱལ་ཁབ་ནང་འཁོད་ལས་སློབ་གྲྭ་12ཀྱིས་གྲལ་ཁར་གཏོགས་ནུག། ཁོང་ཆ་ཁྱབ་ཀྱིས་3Dགི་པར་སྐྲུན་ལས་འགོ་བཙུགས་ཏེ་སྦེ་ཤིང་བཟོ་དང་སློབ་སྟོན་གྱི་ཅ་ཆས་ཚུ་བཟོ་ཡོདཔ་ཨིན་མས། ཨོ་རྒྱན་རིག་པའི་འབྱུང་གནས་ཀྱིས་རྩིས་ཀྱི་ཆོས་ཚན་ལྷབ་སྒོ་འཇམ་ཏོང་ཏོ་བཟོ་ནི་ཐོན་སྐྱེད་ཅིག་བཟོ་སྟེ་ཡོད་མི་ལུ་ཨང་དང་པ་ཐོན་ནུག། སྡེ་ཚན་དེ་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་30000བྱིན་ཡོདཔ་ཨིན། It's like a game that ཐོན་སྐྱེད་འདི་རྩིས་ཀྱི་ཆོས་ཚན་ལྷབ་ནི་ནང་རྩེདམོ་བཟུམ་སྦེ་རྩེད་བཏུབ་ཨིན། དེ་ལས་བརྟེན་རྩིས་ཀྱི་ཆོས་ཚན་ཚུ་མགུ་རྙོག་དྲགས་སྦེ་ཚོར་མི་སློབ་ཕྲུག་ཚུ་ལུ་ཕན་ཐོགས་པའི་རེ་བ་ཡོད། This topic to be so complicated. དེ་ལས་བསམ་རྩེ་འབྲིང་རིམ་སློབ་གྲྭ་གོང་མ་གིས་སློབ་ཕྲུག་ཚུ་ལུ་ཁྱད་ལྡན་གྱི་ལཱ་འབད་ཐངས་ཚུ་སྟོན་ནིའི་བཟོ་བཀོད་ཅིག་བཟོ་སྟེ་ཡོདཔ་ལས་ཨང་གཉིས་པ་འཐོན་ཏེ་དངུལ་ཀྲམ་21000་ཐོབ་ནུག། We have been working on our project. ང་བཅས་ཀྱིས་སློབ་དཔོན་ཚུ་ལུ་ཁྱད་ལྡན་གྱི་སྐོར་ལས་སློབ་སྟོན་འབད་ནི་ནང་ཕན་ཐོགས་ཚུགས་པའི་གི་བཟོ་བཀོད་ཅིག་བཟོ་ཡི། བཟོ་བཀོད་འདི་ནང་སློབ་དཔོན་ཚུ་གིས་ཆོས་ཚན་སོ་སོ་ཚུ་ཡང་འབྲེལ་བ་བཟོ་སྟེ་ལེགས་ཤོམ་སྦེ་ལྷབ་ཚུགས། More through interactive learnings. བྱེ་གཤོང་འབྲིང་རིམ་སློབ་གྲྭ་གོང་མ་གིས་ཅ་ཆས་ཚུ་གི་རིན་ཚད་འཇལ་ནིའི་ཐོན་སྐྱེད་ཅིག་བཟོ་སྟེ་ཡོདཔ་ལས་ཨང་གསུམ་པ་འཐོན་ཏེ་དངུལ་ཀྲམ་10000་ཐོབ་ནུག། Our prototype is about ང་བཅས་ཀྱི་ཐོན་སྐྱེད་འདི་ཅ་ཆས་ཚུ་གི་རིན་ཚད་འཇལ་ནི་གི་ཨིན། འདི་ནང་ལུ་ཐབས་ལམ་འདི་ཚུ་འཇམ་ཏོང་ཏོ་སྦེ་བཟོ་སྟེ་ཡོད། དེ་འབདཝ་ལས་སློབ་ཕྲུག་ཚུ་ལུ་རྩིས་དང་བརྡ་དོན་འཕྲུལ་རིག་གི་ཆོས་ཚན་ལྷབ་ནི་ནང་ཕན་ཐོགས་འོང་། Class is more fun and engaging. འགྲན་བསྡུར་དེ་ཡང་སློབ་ཕྲུག་ཚུ་ལུ་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གཏང་ནི་ནང་ཨང་ཅན་བཟོ་སྐྲུན་ཁག་ཆེ་བའི་སྐོར་ལས་ཧ་གོ་བཅུག་ནིའི་དོན་ལས་འཇིགས་མེད་རྣམ་རྒྱལ་དབང་ཕྱུག་བཟོ་སྐྲུན་ཁང་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཁྲིམས་སྲུང་འགག་པ་གིས་རིན་ཆེན་སྡིངས་སྒེག་གསུམ་ཁ་ལས་སྐྱེས་ལོ་28་ལང་མི་ཕོ་སྐྱེས་ཅིག་སྨྱོ་རྫས་ཚུ་འབག་ཡོད་པའི་དོགས་པ་ལས་བརྟེན་བདའ་ཟུན་ནུག། ཏེ་ཁྲིམས་སྲུང་འགག་པ་གིས་ཕོ་སྐྱེས་དེ་ལས་སྨྱོ་རྫས་ཨེསི་པི་པ་ལཱསི་ཕུད་རྡོག་14000་ལྷགཔ་ཅིག་དང་ཨེན་ཊེན་ཕུད་རྡོག་བཞི་ཐོབ་ཡོདཔ་ཨིན་མས། ཏེ་ཕོ་སྐྱེས་དེ་གིས་སྨྱོ་རྫས་ཚུ་ཡང་ཆུ་ཤོག་གིས་སྤུར་ཏེ་ཏེ་སྣུམ་འཁོར་གྱི་བོ་ནེཊ་ནང་ཡིབ་སྟེ་ཡོདཔ་སྦེ་མཐོང་ནུག། ཏེ་ཕོ་སྐྱེས་དེ་ཡང་ཐིམ་ཕུག་ལུ་སྡོད་མི་ཅིག་ཨིནམ་ད་ཏེ་ཁོ་ར་ཧེ་མ་ལས་ར་སྨྱོ་རྫས་ནག་ཚོང་འཐབ་པའི་དོགས་པ་ཡོདཔ་ལས་ལྟ་རྟོག་འབད་དེ་ར་བཞག་ཡོདཔ་ཨིན་མས། མ་ལེ་ཤི་ཡ་ལུ་སྦེ་འགོ་འདྲེན་འཐབ་པའི་བསྒང་ཨིན་མི་ICC Men's T20 World Cup གི་གོ་སྐབས་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་ཐའི་ལེནཌ་གྱི་སྡེ་ཚན་ལས་ཝི་ཀེཊ་8་ཀྱིས་ཕམ་ཡོདཔ་ཨིན་མས། ཏེ་འབྲུག་པའི་སྡེ་ཚན་གྱིས་རཱནསི་83་བཟོ་ཚུགས་ཏེ་ཡོདཔ་ད་ཐའི་ལེནཌ་གྱི་སྡེ་ཚན་གྱིས་ཨོ་ཝརསི་11་ནང་ར་ཏེ་རཱནསི་83་བཟོ་ཚུགས་ཏེ་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་འབྲུག་པའི་སྡེ་ཚན་གྱིས་མ་ཡན་མར་དང་རྒྱ་ནག་གི་སྡེ་ཚན་ལས་རྒྱལ་ཁ་ཐོབ་ཡོདཔ་ད་མ་ལེ་ཤི་ཡ་དང་ཐའི་ལེནཌ་གྱི་སྡེ་ཚན་ལས་ཕམ་ཡོདཔ་ཨིན། ཏེ་སྡེ་ཚན་འདི་གཟའ་པ་སངས་ཀྱི་ཚེ་རྒྱལ་ཁབ་ནང་ལོག་ལྷོད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་གཞི་རྩིས་འབད་བ་ཅིན་རྒྱལ་ཁབ་ནང་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་ཁར་ལྷོ་དང་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ལྟོ་ར་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་6་པའི་ཚེས་15་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་བང་མཛོད་བཙོང་ནི་གོ་མི་ཞབས་སར་བཅར་ནི་དང་ལཱ་འབད་བསྟུན་གྲོས་འབད་ནི་ཞིང་ཁ་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཏེ་ཀླུ་ཐེབས་འབདཝ་ལས་ཀླུ་ལུ་གསོལ་མཆོད་ཕུལ་ནི་དང་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་ཚེས་16་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་ཚོང་ལཱ་གསརཔ་དང་ཁྱིམ་ལཱ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10་པ་དང་12་པ་དེ་ལས་མཐོ་རིམ་ནང་ལུ་སྐུ་ཚེ་བརྒྱ་ཆ་60་ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8་པའི་སྤྱི་ཚེས་31་གི་ཕྱི་རུ་ཆུ་ཚོད་5་གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། སྤ་རོ་རྫོང་ཁག་རྡོ་དཀར་རྒེད་འོག་གསེར་ལུང་དཔག་བསམ་ཁ་མཁན་ཟུར་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་ཐབ་ཚངཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18་ལས་45་གི་བར་ན་འབད་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17675083་དང་77774591་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇམ་དཔལ་གླིང་རང་ལུགས་མདའ་རྩེད་འགྲན་བསྡུར་འདི་བཀྲ་ཤིས་སྒང་རྫོང་ཁག་ཁང་དམར་ལུ་སྦེ་སྤྱི་ཟླ་8པའི་སྤྱི་ཚེས་27ལས་27ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་སྡེ་ཚན་དེ་ནང་ལུ་རྩེད་འགྲན་པ་ལྔ་དང་འཛུལ་འཐུས་དངུལ་ཀྲམ་11000དྲག་ཐོ་བཀོད་ཀྱི་དོན་ལུ་27660871ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོལ་ར་ཚུ་ཡང་ཨང་དང་པ་ལུ་ལེབ་ཊོབ་དང་ཨང་གཉིས་པ་ལུ་འགྲུལ་འཕྲིན་དེ་ལས་ཨང་གསུམ་པ་ལུ་ཊི་བི་ཨིན་ཆི་32འབད་མི་ཚུ་ཡོདཔ་མ་ཚད་སྔོ་ལྗང་གི་དོན་ལུ་ཀ་རི་མཐོ་ཤོས་རྡོ་གཅལ་མཐོ་ཤོས་དེ་ལས་རྩེད་འགྲན་པ་དྲག་ཤོས་ཚུ་གི་དོན་ལུ་ཡང་གསོལ་ར་ཚུ་ཡོདཔ་ལས་ག་ར་གིས་སྤྲོ་བའི་ངང་ལས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཧེ་མ་ལམ་གྲོན་ཉེན་སྲུང་དང་སྐྱེལ་འདྲེན་དབང་འཛིན་ཟེར་མི་དང་དེ་བཟུམ་སྦེ་བཟོ་སྐྲུན་གོང་འཕེལ་བསྐྱེད་ཚོགས་ཟེར་མི་གཉིས་གཅིག་ཁར་བརྡབས་ཏེ་སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་30ལས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ཟེར་བཟོ་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་1ལས་བཟོ་སྐྲུན་དང་འབྲེལ་བའི་འཐུས་ཡིག་ཚུ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་ནང་ལུ་བཏབ་གནང་ཟེར་མས། འཐུས་ཡིག་བཏབ་མི་ཚུ་གིས་Application Approved for Payment ཟེར་མི་འདི་གསལ་སྟོན་འབད་དེ་ཟླ་ངོ་གཅིག་གི་ནང་འཁོད་བཏབ་དགོ་ཟེར་མས། དེ་བཟུམ་སྦེ་འཐུས་ཡིག་བཏབ་པའི་འབྱོར་འཛིན་ཚུ་ rchodon@bcta.gov.bt ནང་ལུ་བཏང་གནང་ཟེར་ཨིནམ་ད་ www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་འབད་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤུངས་ཐང་ཁ་ཁུ་རུ་ཐང་གི་ཁུ་རུ་ཀུན་ཕན་ཟམ་གྱི་ལྗིད་འབག་ཐེག་པའི་ཤུགས་ཚད་འདི་དུམ་གྲ་ཅིག་མར་ཉམས་འགྱོ་སྟེ་ཡོད་ཟེར་མས། ཟམ་ལག་ལེན་འཐབ་མི་ཚུ་གིས་ཉེན་སྲུང་སྒྲིག་ཐབས་ལུ་ཧེ་མ་རྡོ་མེ་ཊིག་ཊོན་24འབག་ཐེག་པའི་ཤུགས་ཚད་ཡོད་རུང་ད་རེས་ཟམ་འདི་གི་གནས་ཚད་ལྟ་རྟོག་ཚུ་འབད་དེ་ཟམ་འདི་གི་རྡོ་འབག་ནི་གི་ཤུགས་ཚད་འདི་མེ་ཊིག་ཊོན་18ལུ་ཕབ་སྟེ་ཡོད་ཟེར་མས། དེ་འབདཝ་ལས་ད་ལས་ཕར་སྣུམ་འཁོར་ཆེ་བ་ཚུ་རྡོ་མེ་ཊིག་ཊོན་18ལས་བརྒལ་ཏེ་འབག་ནི་ཨིན་པ་ཅིན་ཟམ་འདི་ལག་ལེན་མ་འཐབ་པར་དབང་འདུས་ཟམ་འདི་ལག་ལེན་འཐབ་གནང་ཟེར་མས། དེ་བཟུམ་སྦེ་འབྲེལ་ཡོད་ཡོངས་ཀྱིས་གསལ་བསྒྲགས་འདི་ལུ་ངོས་ལེན་འབད་དེ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིནམ་ད་ག་དེ་ཅིག་སྦེ་ངོས་ལེན་མ་འབད་བར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལོ་འབད་ས་ལུང་ཕྱོགས་ཡིག་ཚང་གིས་ཉེན་ཁ་མེད་པ་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་དཔྱད་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་2023226000དང་ཡང་ན་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟའ་ཆས་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀེ་བ་རྒྱ་ཆེ་དྲགས་སྦེ་འཛུགས་སྐྱོང་འཐབ་སའི་རྒེད་འོག་དང་རྫོང་ཁག་གི་མི་སེར་སོ་ནམ་པ་ཚུ་གིས་རང་སོའི་ཀེ་བའི་ཐོན་སྐྱེད་ཚུ་བསགས་མ་བཞག་པར་གཤམ་འཁོད་ཀྱི་དུས་ཚོད་དང་འཁྲིལ་ཕུན་ཚོགས་གླིང་གི་རིན་བསྡུར་ཁང་ནང་ལུ་འབག་འོང་གནང་ཟེར་མས། འབྲུག་བཟའ་ཆས་ལས་འཛིན་གྱིས་སྤྲོ་བ་ཡོད་མི་སོ་ནམ་པ་ཚུ་ལུ་སྤྱི་ཟླ་9པའི་སྤྱི་ཚེས་1ལས་ཡོངས་འབྲེལ་གྱི་ཐོག་རིན་བསྡུར་འབད་ནི་གི་གོ་སྐབས་ཚུ་ཡང་སྤྲོད་འོང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་2023226000དང་ཡང་ན་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨ་ནི་འདི་རྒྱལ་ས་ལྟེ་བ་ཐིམ་ཕུག་ཁྲོམ་ཚུ་གི་གནས་སྟངས་ཨིན། ཁྲོམ་ཚུ་འདི་རྒྱལ་ཁབ་འདི་ནང་ཡར་རྒྱས་གོང་འཕེལ་མཐོ་ཤོས་ཅིག་འགྱོ་མི་ཨིནམ་ད་མི་རློབས་ལས་དཔྱད་དེ་འབད་རུང་མཐོ་ཤོས་ཅིག་ཨིན་པའི་ཁྲོམ་ཚུ་ཅིག་ལུ་འགྱུར་ཏེ་ཡོདཔ་ཨིན། ཨིན་རུང་ཐིམ་ཕུག་ཁྲོམ་ཚུ་ལས་ཀི་ལོ་མི་ཊར་30དེ་ཅིག་སྣུམ་འཁོར་ནང་འགྲོ་འགྲུལ་འབད་དེ་འགྱོཝ་ད་ས་གནས་དགེ་ནེ་ཁ་ཟེར་ས་ལུ་ལྷོད་དེ་ཡོདཔ་ཨིན། གཡུས་ཚན་འདི་ནང་ལྷོད་དེ་བལྟ་བའི་སྒང་ལས་ཁྲོམ་དང་གཡུས་ཁའི་གནས་སྟངས་ཚུ་གི་བར་ན་ཁྱད་པར་སྦོམ་སྦེ་ར་མཐོང་ནི་འདུག། ཏེ་གཡུས་ཚན་འདི་ནང་འབད་བ་ཅིན་ཁྲོམ་ཁ་བཟུམ་སྦེ་ཧར་ཧུར་གྱི་སྐད་གོ་ནི་མེད་པར་དགའ་ཏོག་ཏོ་གི་ཚོར་སྣང་ཅིག་བྱུང་ནི་འདུག། ཏེ་ད་རེས་ནངས་པ་འདི་གི་འཕོ་འགྱུར་དང་བསྟུན་ནི་བཟུམ་སྦེ་གཡུས་ཚན་ཚུ་ཡུདཔ་ཐེངས་ཅིག་ལུ་འགྱུར་བ་སོང་སྟེ་ཁ་རྗེན་གྱི་ལོ་རྒྱུས་རྐྱངམ་ཅིག་ལུ་འགྱུར་དོ་ཡོདཔ་ལས་མ་འོངས་པ་ལུ་ག་དེ་སྦེ་ར་ཡུན་བརྟན་སྦེ་གནས་ཚུགས་ག་སྨོ་ཟེར་བའི་གི་མནོ་བསམ་ཡང་བཏང་དགོཔ་བྱུངམ་ཨིན་མས། དགེ་བསྙེན་ཁ་ཟེར་མི་གཡུས་ཚན་འདི་ག་ནི་བ་དགའ་ཏོག་ཏོ་ཅིག་ནང་ཆགས་ཏེ་ཡོདཔ་མ་ཚད་གཡུས་ཚན་འདི་གི་ལྟག་ལུ་དགེ་བསྙེན་རྫོང་ཟེར་ཧེ་མ་རྫོང་སྦོམ་ཅིག་ཆགས་ཏེ་དགེ་བསྙེན་དྲུང་པ་ཟེར་ཅིག་ཡང་སྡོད་པའི་གི་ལོ་རྒྱུས་འདུག། ས་གནས་འདི་ནང་ལྷོད་དེ་བལྟ་བའི་སྒང་ལས་དང་ཕུ་གི་ལོ་རྒྱུས་ལེ་ཤ་གོཝ་མ་ཚད་ཧ་ལས་སི་སི་ཅིག་ཧེ་མ་དར་དཀར་ནའི་དཔོན་སློབ་རིམ་བྱོན་ཚུ་གིས་ས་གནས་འདི་ལས་བརྒྱུད་དེ་རྒྱུན་འགྲུལ་འཐབ་པའི་གི་ལོ་རྒྱུས་གོཝ་ཨིན་མས། ཨ་ནི་བཟུམ་སྦེ་དར་དཀར་ལ་ལུ་མཚོ་108 ཡོདཔ་མ་ཚད་རྫོང་དཔོན་ཨའུ་ཅོ་ཚེ་རིང་དང་དཔལ་བཟང་འབུམ་གཉིས་དགའཝ་མཐུན་སྦེ་སྡོད་པའི་གི་སྒང་དར་དཀར་ལ་མོའི་ལ་གཞས་ཟེར་བའི་གི་ཞབས་ཁྲ་ཚུ་ཡང་དེ་ཁ་ལས་བྱུང་བའི་གི་ལོ་རྒྱུས་གོཝ་ལས་ང་གིས་ཡང་དེ་ཁར་འགྲོ་འགྲུལ་འབད་བལྟ་ནི་གི་འཆར་གཞི་བརྩམས་ཅི། དེ་འབདཝ་ད་འདི་ཚུ་དང་ཕུ་གི་ལོ་རྒྱུས་ཨིནམ་ལས་ས་གནས་འདི་ནང་ད་རེས་ནངས་པ་གི་གནས་སྟངས་འདི་ག་དེ་སྦེ་འོང་ག་ཟེར་བའི་གི་ཚ་གྱང་ལང་དགོཔ་བྱུང་ཡི། ཨིན་རུང་ངེ་གི་འཆར་གཞི་འདི་དགེ་བསྙེན་ཁ་ལས་བརྒྱུད་དེ་གི་སྦེ་དར་དཀར་ལའི་མཚོ་འདི་ཚུ་མཇལ། དེ་ལས་དང་ཕུ་གི་གཞུང་ལམ་བརྒྱུད་དེ་ས་གནས་ཀྱི་ལོ་རྒྱུས་དང་གནས་སྟངས་ཚུ་བཤད་པ་རྐྱབ་ཅི་ར་དར་དཀར་ན་རྫོང་ཚུན་ཚོད་ལམ་འགྲུལ་འབད་དེ་འགྱོ་ནི་སྦེ་ཨིན། དང་ཕུ་གི་གཞུང་ལམ་འདི་དགེ་བསྙེན་ཁའི་གཡུས་ཚན་གྱི་མཇུག་ལས་ཡོདཔ་ལས་ཨ་ནི་དགེ་བསྙེན་ཆུ་ལས་ཡོད་པའི་གི་སྤྲིན་ཟམ་ཅིག་ཡོད་ས་ལས་ངེ་གི་ལམ་འགྲུལ་འདི་འགོ་བཙུགས་ཅི། ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ལགས་ཆུ་རགས་ཟེར་མི་འདི་ཏེ་ཧེ་མ་རྒྱ་གར་གྱི་འཕྲུལ་ཆས་འདི་ཚུ་མ་ཐོན་པའི་གི་ནམ་དུས་ལུ་གནམ་མེད་ས་མེད་ཁག་ཆེ་དྲགས་སྦེ་ལག་ལེན་འཐབ་པའི་ལོ་རྒྱུས་ཨིན་སྨོ་ལགས། ཟམ་པ་འདི་བརྒལཝ་ཅིག་དང་ཕུ་ལས་ར་ཡོད་པའི་གི་ཆུ་རགས་ཀྱི་གྱང་ཁོག་ཅིག་ཆད་དོ་ཡོདཔ་ལས་གཞུང་ལམ་དང་དང་ཕུ་གི་ལོ་རྒྱུས་ཚུ་ལེ་ཤ་ཅིག་ར་ཆད་ཚུགས་པའི་གི་རེ་བ་བསྐྱེད་ཅི། ཡར་དགེ་བསྙེན་ཁ་གི་ཨ་ཚུ་འདི་ང་བཅས་ཡར་ལ་ཁར་སྡོད་མི་འོ་ཆུ་ད་བ་ནང་འོང་ལགས། ཀ་ནང་ལས་སི་ཏེ་ཆུ་འདི་ནང་ཐར། གཞུང་ལམ་འདི་དང་ཕུ་དར་དཀར་དཔོན་སློབ་ཀྱི་སྐབས་ལུ་སྣུམ་འཁོར་ལམ་མེད་པའི་གི་དུས་ལུ་ལག་ལེན་འཐབ་ཡོདཔ་ཨིན་རུང་ད་རེས་ནངས་པ་གི་བར་ན་ཡང་དར་དཀར་ལ་ལས་ལྕམ་སྒང་ཁ་ཐུག་ལུ་ལྟ་བཤལཔ་ཚུ་འགྲོ་འགྲུལ་འབད་ནི་དེ་གིས་ལམ་འདི་ལེགས་ཤོམ་སྦེ་ར་འདུག། ཨིན་རུང་གཞུང་ལམ་འདི་ཚལ་མ་སྦོམ་ནང་ལས་སྦེ་ཡོདཔ་ལས་འདི་ནང་གཅན་གཟན་གྱི་རིགས་དང་གཞན་སེམས་ཅན་ལེ་ཤ་ཅིག་ར་འཁྱམ་ས་ཅིག་འབདཝ་ལས་འགྲོ་འགྲུལ་འབད་མི་ག་འབད་རུང་དྲན་པ་བསྟེན་ཏེ་འགྱོ་དགོ་པས། མི་རེ་རེ་གཉིས་འགྱོ་མ་ཚུགས་པའི་གི་ཏེ་ལོ་རྒྱུས་སླབ་མས་ས་ལགས། ཨ་ནི་འབདཝ་ད་ལུ་ད་རིས་ནཱ་ཏེ་ཨ་ནཱ་ཨ་མ་ལས་མར་ག་ཅི་འཚོལ་ན་མ་ཤེས་ལགས། དོམ་ཅིག། ད་ལྟོ་འབད་བ་ཅིན་ནཱ་ནོར་བུ་ལ་ཟེར་ས་ལུ་ལྷོད་དེ་ཨིན་མས་ལགས། ཏེ་མ་པ་མར་དགེ་བསྙེན་ཟམ་པ་བརྒལ་ཞིནམ་ལས་ཁ་ཡར་བལྟ་ཏེ་ལམ་ཁ་ལུ་ཆུ་ཅིག་ཡང་ཆད་ནི་མིན་ནུག་ལགས། ལམ་འགྱོ་བའི་སྒང་བཞེས་སྒོ་སྦེ་བཟའ་ནི་གི་དུས་ཚོད་མེད་པར་དཀར་ཕྱེ་རྙེད་དེ་བཟའཝ་ད་དང་ཕུ་ང་བཅས་རའི་ཕམ་ཚུ་གི་དུས་ལུ་དཀར་ཕྱེ་འདི་བཞེས་སྒོ་ཚུ་གི་གྲས་ལས་བཅུད་ཅན་དང་ཞིམ་ཤོས་ཅིག་སྦེ་བརྩི་སྟེ་འདུག། ས་གནས་ནོར་ལ་ཟེར་མི་འདི་ཁར་དང་ཕུ་ལམ་འདི་ལས་འགྲོ་འགྲུལ་འབད་མི་ཚུ་གི་གནས་པའི་ཁྱིམ་ཟེར་རྒན་ཁྱིམ་ཅིག་གི་གྱང་ཁོག་ཅིག་ཡང་ཆད་ནི་འདུག། ཁྱིམ་འདི་སྦོམ་སྦེ་ར་རྐྱབ་ཡོད་པའི་གི་ཤུལ་ཡོདཔ་ད་དང་ཕུའི་དུས་ལུ་ལམ་འདི་ལས་མི་ལེ་ཤ་འགྲོ་འགྲུལ་འབདཝ་ཨིནམ་ང་བཅས་ཀྱིས་བལྟཝ་ད་ར་ཧ་གོ་ཚུགས་པས། ད་རེས་ནངས་པ་ར་འབད་རུང་ས་གནས་འདི་དགའ་ཏོག་ཏོ་ཅིག་ནང་ཆགས་ཏེ་ཡོདཔ་ལས་ལྟ་བཤལཔ་ལ་ལུ་གིས་ཞག་ས་གནས་འདི་ནང་སྡོད་ས་མཐོངམ་མས། དགེ་བསྙེན་ཁ་ལས་འགོ་བཙུགས་ཁ་ཡར་འཛེགས་ཅི་ར་འགྱོཝ་ད་ང་བཅས་བརྒལ་དགོ་པའི་གི་ལ་འདི་ག་ནི་བ་མཐོ་སྦེ་མཐོང་ནི་འདུག། ཨིན་རུང་ཉིནམ་གཅིག་རྩྭ་གྱེན་དེ་ར་འགྱོ་བའི་མཐའ་མ་ས་གནས་སྐེདཔ་ཅན་ཟེར་སར་ཞག་ཉལ་བར་ལྷོད་ཚུགས་ཅི། ལ་འདི་གི་ཏེ་མཐོ་ཚད་མི་ཊར་འབད་བ་ཅིན་རྒྱ་མཚོ་གི་མཐའ་མ་ལས་ ཏེ་3645་དེ་ཅིག་ཡོད་པའི་གི་ལོ་རྒྱུས་འདུག་ལགས། ས་གནས་སྐེདཔ་ཅན་ཟེར་མི་འདི་ལམ་འགྱོ་ཚུགས་མི་ཚུ་གི་ཉིན་ལམ་ཅིག་ཨིནམ་ལས་ལྟ་བཤལཔ་ལ་ལུ་གིས་ཞག་གཉིས་པ་འདི་ཁར་འོང་དོ་ཡོདཔ་ཨིན། Ist doch der erste, oder 1907 ist doch der erste König so ganz, und das འདི་ཚེ་ང་བཅས་འགྱོ་བའི་སྒང་ཨིན་པ་ཅིན་འཇར་མ་ནི་ཡི་རྒྱལ་ཁབ་ལས་འོང་མི་ལྟ་བཤལཔ་ཚུ་དང་ཕྱད་ཅི། If you are looking in Bhutan for plants, you have a choice of, I say now, about 4,000 different plants growing, if it's not more. I find it wonderful and it's a very interesting country. ཁོང་དང་ང་བཅས་ཕྱད་ས་འདི་ལ་ཁ་མཐོ་ས་ཅིག་ནང་ཨིན་རུང་དུས་ཡུན་ཐུང་ཀུ་ཅིག་གི་རིང་ལུ་གཅིག་ཁར་སྡོད་ནི་གི་དུས་ཚོད་ཐོབ་ལས་ང་བཅས་རའི་འབྲུག་པའི་ལམ་སྲོལ་ཟུར་ཙམ་ཅིག་ཁོང་ལུ་སྟོན་ཚུགས་ནི་འདི་གིས་ཁོང་ཡང་ཡིད་ཆེས་དང་ངལ་རངས་བྱུང་ཡི། And your time also shifts. འདི་ཚེ་དྲོ་པ་ས་གནས་འདི་ལས་བལྟ་བའི་སྐབས་གནམ་གཤིས་ཡང་ཧིང་སངས་ས་སྦེ་བཟང་སྟེ་ཡོདཔ་ལས་འབྲུག་གི་གངས་ཆེན་ཚུ་གི་མགུ་ཏོ་རེ་མཐོང་དོ་ཡོདཔ་མ་ཚད་གནས་ཆེན་གདོང་དཀར་ལ་ཡང་རི་གཅིག་གི་ཐོག་ཁར་ག་ནི་བ་མཛེས་ཏོག་ཏོ་སྦེ་མཇལ་ནི་འདུག། ཏེ་དམ་ཅིག་རུང་ནཱ་སྐེདཔ་ཅན་ཟེར་ས་ལུ་ལྷོད་དེ་གི་སྦེ་ནཱ་མགྱོན་ཁྱིམ་ཅིག་འདུག་ས་ལགས། ཨ་ནཱ་ལུ་དྲོ་ཏོག་ཏོ་སྦེ་ཏེ་ཉལ་ཚུགས་པའི་གི་ཁ་ལུ་ད་རུང་ལྟ་བཤལཔ་འདི་ཚུ་ཡང་འོང་། ཁོང་དང་གཅིག་ཁར་བློ་སླབ། ཏེ་ཕར་དང་ཚུར་ཏེ་ང་བཅས་དགོད་བྲ་རེ་འགྱོ་ལ་ལུ་གིས་ཞབས་བྲོ་རེ་འཐེན་འབདཝ་ད་ལུ་གནམ་མེད་ས་མེད་སྤྲོ་བ་བྱུང་ཡི་ས་ལགས། མ་གཞི་དང་ཕུ་གི་ལམ་དང་འགྱོ་བ་ཅིན་འདི་ཁའི་ལོ་རྒྱུས་དང་ས་གནས་ཚུ་མཇལ་ནི་གི་གོ་སྐབས་མི་ཐོབ་ནི་ཨིནམ་ལས་འདི་ཚུ་བལྟ་ནི་གི་དོན་ལས་ལམ་སོ་སོ་ལས་འགྱོ་དགོཔ་ཐོནམ་ཨིན་མས། དེ་ལས་ཁ་ཡར་ད་དུས་ཡུན་དག་པ་ཅིག་འགྱོ་བའི་སྒང་ལས་དོ་ལུང་སྒོ་ཟེར་ས་ལྷོད་དོ་ཡོདཔ་ད་བྱ་ཕོ་སེང་གེ་དགོན་གསར་ཟེར་མི་གི་དགོན་པ་ཅིག་ཡང་མཇལ་ནི་འདུག། དགོན་པ་འདི་ཕ་གི་ལོགས་ལུ་ཡོད་པའི་རྟེན་འབྲེལ་ལ་ཡི་བཀོད་པ་ག་ནི་བ་གཟི་བརྗིད་ཆེ་ཏོག་ཏོ་སྦེ་མཇལཝ་ཨིནམ་ལས་གནས་འདི་དགོན་གཉེརཔ་དང་དར་རྒསཔ་ཚུ་གིས་རྩ་ཅན་ཅིག་སྦེ་བརྩི་སྟེ་འདུག། ལུང་པའི་མི་སེར་ཚུ་གིས་འབད་བ་ཅིན་བྱ་ཕོ་སེང་གེ་དགོན་གསར་ཟེར་སླབ་སྟེ་འབད་རུང་རྒྱལ་རབས་དང་ཡིག་ཆ་ལ་ལུ་ནང་བྱ་ཕོ་སེང་གེ་རྒྱལ་མཚན་ཟེར་བཀོད་དེ་ཡོདཔ་ཨིནམ་ད་གནས་འདི་གུ་རུ་རིན་པོ་ཆེ་གིས་ཕ་ཇོ་འབྲུག་སྒོམ་ཞིག་པོ་ལུ་གནང་བའི་བྲག་ཆེན་བཞི་གི་ཡ་གྱལ་ཅིག་ཨིན་མས། ས་གནས་འདི་ལས་བལྟཝ་ད་འབྲུག་གི་གངས་ཆེན་མང་རབས་ཅིག་མཐོང་མི་ལུ་བལྟ་བ་ཅིན་ང་བཅས་འགྱོ་དགོ་པའི་གི་ལམ་འདི་ལ་ཁ་མཐོ་ས་ལས་ཕར་ལྷོད་དོ་ཡོད་པའི་རྟགས་མཚན་ཨིན་མས། དཔལ་ལྡན་འབྲུག་པ་རྒྱལ་ལོ། རྒྱལ་ལོ། ད་ཨ་ནི་སྨན་ཆུ་ལབ་རྩ་ཟེར་མི་འདི་ཨ་ནི་ཨིན་མོ་ལགས། ཨ་ནི་ལགས། སྨན་ཆུ་ལབ་རྩ་ཟེར་མི་འདི་ལགས། དེ་ལས་སྨན་ཆུ་ལབ་རྩ་འདི་ཁར་ལྷོད་བལྟ་བའི་སྒང་ལས་གནམ་བྱཱར་གྱི་དུས་ལུ་དར་རྒསཔ་འདི་ཚུ་གིས་ལ་ནོར་བཞག་སའི་ཐང་དགའ་ཏོག་ཏོ་སྦེ་མཐོངམ་མ་ཚད་དར་རྒས་ལས་མཚོ་བརྒྱ་དང་བརྒྱད་ཟེར་རྒྱལ་ཁབ་ནང་ཡོངས་གྲགས་ཅན་ཅིག་སྦེ་བརྩི་སྟེ་ཡོདཔ་ལས་འདི་ཁར་ལྷོདཔ་ཅིག་མཚོ་མཇལ་ནི་གི་ས་ལང་སྟེ་ཅི། དར་རྒས་ལས་མཚོ་ཚུ་གི་གྲས་ལས་དང་པ་ར་སྤང་སེར་པོའི་མཚོ་ཟེར་མི་འདི་མཇལ་བར་སོང་ཡི། མཚོ་འདི་སྤང་དགའ་ཏོག་ཏོ་ཅིག་གི་སྦུག་ལུ་ར་ཆགས་ཏེ་ཡོདཔ་ལས་གནམ་དགུན་དུས་ཚོད་ཨ་ནེམ་ཅིག་ལུ་ཡང་མ་སྐམ་པར་སྦོམ་སྦེ་ར་འཁྱིལ་ཏེ་ཡོདཔ་ལས་ལ་ནོར་ཚུ་ས་གནས་འདི་ཁར་བཞག་པའི་གི་སྐབས་ལུ་འཐུང་ནི་གི་དོན་ལས་ཕན་ཐོགས་ཅན་ཅིག་ཨིནམ་བཟུམ་ཅིག་སྦེ་མཇལ་ཡི། དེ་ལས་ཨ་ནི་སྤང་སེར་པོའི་མཚོ་འདི་མཇལ་ཞིནམ་ལས་ཁ་ཡར་ད་དུམ་གྲ་ཅིག་འཛེགས་འོངམ་ད་ཀོམ་ཏེ་མཚོ་ཟེར་མི་ཅིག་མཇལ་ནི་འདུག། སྤང་སེར་པོའི་མཚོ་དང་ཕྱདཔ་ད་ཨ་ནི་མཚོ་འདི་ཨ་ཙི་ཆུང་ཀུ་ཅིག་སྦེ་མཇལཝ་ཨིན་རུང་ང་རའི་སེམས་ཁར་ཨ་ནི་མཚོ་གཉིསཔོ་འདི་དར་དཀར་ལས་མཚོ་108མཇལ་ནི་གི་དོན་ལས་སྒོ་ར་ཁ་བཟུམ་ཅིག་ཨིནམ་འོང་ནི་མས་ཟེར་བའི་གི་མནོ་བསམ་ཡང་བཏང་དགོཔ་བྱུང་ཡི། དེ་ལས་ལ་བ་ཏ་མ་ཟེར་ས་ལྷོད་དོ་ཡོདཔ་ཨིནམ་ད་ས་གནས་འདི་དབང་འདུས་དང་ཐིམ་ཕུག་གི་བར་ན་ཕོགཔ་ཨིནམ་མ་ཚད་དར་དཀར་ལའི་ས་ཁོངས་ལས་བཅད་དེ་སླབ་པ་ཅིན་དར་དཀར་ལའི་རི་ཚུ་གི་བར་ན་ཕོགཔ་ཨིན་མས། གནམ་བྱཱར་ཟླཝ་དྲུག་པ་དང་བདུན་པ་དེ་ཅིག་ཁར་ཨིན་པ་ཅིན་སྤང་ག་ར་མེ་ཏོག་དཀར་སེར་དམར་ལྗང་ཚུ་གིས་གང་སྟེ་ས་གནས་འདི་ག་ནི་བ་མཛེས་ཏོག་ཏོ་སྦེ་སྡོད་པའི་གི་དུས་ཚོད་ཅིག་ཨིན་མས། ཨ་ནི་བཟུམ་སྦེ་ས་གནས་ག་ར་ལ་ནོར་ཚུ་གིས་གང་དོ་ཡོད་པའི་ཁར་ལ་ཁ་སྡོད་མི་མང་ཤོས་ཅིག་གིས་ར་དུས་ཚོད་སྟབས་གཅིག་ཁར་ས་གནས་འདི་ཁར་འཛོམས་པའི་དུས་ཚོད་ཅིག་འབདཝ་ལས་ག་ར་གིས་དུས་ཚོད་དགའ་ཤོས་ཅིག་སྦེ་བརྩི་སྟེ་འདུག། ཏེ་ནཱ་གི་ས་ཁོངས་ནང་ལུ་བཟུམ་ཅིག་འབད་བ་ཅིན་མངམ་དེ་རུ་དབང་གྲགས་སྤྱི་འོག་གི་མི་སེར་འཛོམས་མི་དེ་ལས་ང་བཅས་གུང་པ་གསུམ་དེ་ཅིག་ཏེ་དེ་ནང་ལུ་བཅའ་མར་གཏོགས་ཏེ་གིས་སྦེ་ཟླཝ་དྲུག་པའི་གི་ཚེས་1ལུ་ཏེ་དེ་ནང་ལུ་འཛོམས་མི་ཟེར་ཞུ་ནི་ལགས། ཏེ་ཁོང་ཚུ་ས་གནས་འདི་ཁར་འཛོམས་ནི་གི་དུས་ཚོད་ཡང་ཟླཝ་དྲུག་པ་ཚེས་1ལས་ཟླཝ་བདུན་པ་ཚུན་ཚོད་ས་གནས་འདི་ཁར་སྡོད་པའི་ལོ་རྒྱུས་འདུག། ཨ་ནི་བཟུམ་སྦེ་དགེ་བསྙེན་གྱི་མི་སེར་ཚུ་གིས་ཡང་ལ་ཁའི་མི་ཚུ་འགོ་ཐོག་དང་པ་ཕྱདཔ་ད་ལེགས་ཆ་དང་བཟའ་འཐུང་གི་རིགས་ཚུ་འབག་སྟེ་ཕྱད་པར་འོང་པའི་གི་ལོ་རྒྱུས་ཡོད་རུང་དེ་ཚུ་དང་ཕུ་གི་ལོ་རྒྱུས་མ་གཏོགས་ད་རེས་ནངས་པ་ལམ་སྲོལ་འདི་ཉམས་ཏེ་འདུག། ཨིན་རུང་གནམ་དགུན་དུས་ཚོད་ཨ་ནེམ་ཅིག་ལུ་འབད་བ་ཅིན་ལ་ནོར་ཚུ་ཁ་དམའ་ས་གཞིས་སྤོ་འགྱོ་བའི་སྒང་འབདཝ་ལས་དེ་ཁར་སྡོད་མི་དག་པ་ཅིག་ལས་མ་གཏོགས་གཞན་ག་ཡང་མེད་པར་སྟོང་ཧ་ཧ་སྦེ་མཐོང་ནི་འདུག། དེ་ལས་ས་གནས་རྟ་རྩེ་ཁ་ཟེར་མི་ཅིག་ཡོདཔ་ཨིནམ་ད་ས་གནས་འདི་དར་དཀརཔ་ཚུ་གིས་ཨམ་ཇོ་མོ་ལུ་གསོལ་ཁ་ཕུལ་བའི་ས་གནས་གཙོ་ཅིག་སྦེ་བརྩི་སྟེ་འདུག། ང་བཅས་ཀྱིས་བལྟ་བ་ཅིན་ས་གནས་འདི་ག་ནི་བ་སྤང་དགའ་ཏོག་ཏོ་ཅིག་འབདཝ་ལས་འདི་ཁར་ལྷོདཔ་ཅིག་སེམས་ར་དགའ་ཏོག་ཏོ་གི་ཚོར་སྣང་ཅིག་འབྱུང་ནི་འདུག། ཨིན་རུང་འདི་གི་གནས་སྟངས་དང་ལོ་རྒྱུས་ཚུ་གོ་བའི་སྒང་ལས་སེམས་སྐྱོ་སི་སི་གི་གནས་སྟངས་ཅིག་ཨིན་མས་ཟེར་ཞུ་ནི། དེ་ཡང་ལ་ཁ་སྡོད་མི་ཚུ་གིས་སྐོར་རྒྱབ་བཙུགས་ཏེ་ལོ་རེ་ལུ་གཡག་ཅུང་རེ་བསད་དེ་ཨམ་ཇོ་མོ་ལུ་གསོལ་ཁ་ཕུལ་སའི་ས་གནས་ཅིག་ཨིན་མས། བསད་སའི་གི་ས་གོ་འདི་མ་པ་གཡག་བདའ་འོང་བས། ད་བསད་སའི་ས་གོ་འདི་ཨ་ཕར་འབད་བ་ཅིན་ད་ཨ་ཕར་ཐང་འོང་ལགས། ཨ་ནཱ་ཐང་ནང་ལུ་བསད་མི་ཨིན་མས་ཟེར་ཞུ་ནི་ལགས། ད་མར་ལས་ཐང་ནང་ལུ་བསད་སྦེ་འབད་ཞིནམ་ལས་ད་ཨ་ནཱ་ལས་ཨ་ནཱ་ལུ་ང་བཅས་ཨ་ནཱ་ལུ་ཡོད་མི་གི་ཨ་ནི་གི་ཨིན་ནཱ་ལུ་འདི་ང་བཅས་ཀྱི་ ད་ཕུལ་ས་འདི་ཨ་ནཱ་ཨིན་ན་ལགས། ད་ཕུལ་ས་འདི་ཨ་ནི་ལགས། ཨ་ནི་ མཆོད་བཤམས་བཟུམ་ཅིག་ཨིན་མས། མཆོད་བཤམས་བཟུམ་སྦེ་བཟོ་སྦེ་འབད་ཞིནམ་ད་ད་ཨ་ནཱ་ལུ་རྡོ་ལེགས་ཤོམ་སྦེ་བཞེས་སྦེ་ད་ང་བཅས་ཨ་ཕར་འདི་བསང་བཏང་ས་ཨིན་ལགས། ཨ་ཕར་འདི་བསང་བཏང་འོང་ལགས། ད་མཆོད་བཤམས་བཟུམ་ཅིག་བཟོ་ཨ་ནཱ་ལུ་རོགས་ཨམ་ཇོ་མོ་ར་གིས་གཏོརམ་ཅིག་བཟོ་ནི་ཡོད་པ་ལགས། གཏོརམ་ཅིག་བཞེངས་སྦེ་འབད་ཞིནམ་ལས་ཨ་ནཱ་ལུ་གཏོརམ་གསུམ་དེ་ཅིག་བཞེངས། ད་ཨ་ནི་གདོང་ཁ་ལུ་རོགས་ཏེ་ཨ་ནི་ཚོགས་དང་དེ་ཚུ་ཕུལ་སྦེ་ཏེ་ང་བཅས་ཨ་ནཱ་ལས་ཕྱག་འཚལ་ལོ་ཟེར་གཏོར་ནི་འདུག་ལགས། ཁོང་གིས་ཨ་ནི་བཟུམ་སྦེ། ཞིབ་འཚོལ་གྱི་སྙན་ཞུ་ནང་བཀོད་དོ་བཟུམ་འབད་བ་ཅིན་ཧེ་མ་ཨཔ་ཅིག་ལུ་གནམ་མེད་ས་མེད་གཅེས་གཅེས་ཕངས་ཕངས་སྦེ་བཞག་མི་གཡག་ཅུང་ཅིག་ཡོད་མི་འདི་ཇོ་མོ་མཆོད་ནི་གི་དོན་ལས་ཐབས་ར་མེད་པར་ཏེ་ཕུལཝ་ད་ལུ་སྡུག་བསྔལ་གྱི་བརྗེད་ཀྱིས་ཤོར་ཏེ་གཡག་ལས་སྦེ་ལྷ་དར། གཡག་ལས་སྦེ་ལྷ་དར་ཞོ་ལས་ས། གཡག་ལས་སྦེ་ལྷ་དར་ལྷ་བཅུ་འདི། གཡག་སྐྱེ་ཡུལ་འབྲོང་ཡུལ་བཤད་མི་དགོ་ཟེར་བའི་གི་ཞབས་ཁྲ་འདི་ཡང་ཏེ་འབྱུང་ཁུངས་འདི་ལས་བརྟེན་ཏེ་གིས་སྦེ་བྱུང་བའི་གི་ལོ་རྒྱུས་འདུག་ཟེར་ཞུ་ནི། དེ་ལས་ས་གནས་རྡོ་ལུང་ཟེར་མི་འདི་ལྟ་བཤལཔ་དང་འདི་ཁར་འགྲོ་འགྲུལ་འབད་མི་ཚུ་གི་ཞག་སྡོད་ས་ཅིག་ཨིན་མས། ཐབས་མཁས་རྒྱ་གར་སོགས་པོ། འཆམ་གེ་མཐུན་གེ་སོགས་མོ། ཐབས་མཁས་རྒྱ་གར་སེང་མཐོ་ཡི་ལབ་རྩ་དེ་ནི། འཆམ་གེ་མཐུན་གེ་སེང་སྲིད་ཀྱི་ས་བཅུ་པ་ནི། ཡ་ཡ། ད་སྦེ། ཤི་ན་ཤི་བུ་གི་ཁ་ཤི་དེ་གཙོ་ར་ལས་སྐྱེས་སེ་ཕྲང་མི་ཕྲང་། ཡ་རྩེ་མོ་ཧུད་ཅིག་གཡོ་ཅིག་འདུག་གཡོ་མེད་པའི་ཤིང་ཆ་ར་མི་དགོ། ར་དགོ་པའི་ཚན་དེ་སྐམ་དེ་ས་ག་ལས་ལྟ་རུང་གདོང་གོ་མོ། ལེགས་ཤོམ་སྦེ་གོ་ཡི་ག། ཚར་11ག་ནི། ཚར་11ག་ནི། ད་རེས་འབདན་མཚོ་མཇལ་བར་འགྱོ་ནི་སྦེ་ཨིན། ཨ་ནི་རི་སྤོག་ཏོ་སྦེ་མཐོང་མི་འདི་ཨམ་ཇོ་མོའི་ཕོ་བྲང་ཨིནམ་ལས་མཚོ་མཇལ་བར་འགྱོ་བ་ཅིན་ས་ཁོངས་འདི་ནང་ལས་སྦེ་འགྱོ་དགོཔ་ཨིནམ་ལས་མར་ལས་བལྟཝ་ད་ར་འདྲོག་སི་སི་གི་ཚོར་སྣང་ཅིག་འབྱུང་ནི་འདུག། ཨིན་རུང་ང་བཅས་འགྱོ་ས་མཚོ་ལེ་ཤ་ར་ཆགས་ཏེ་འགྱོ་བའི་ལོ་རྒྱུས་གོཝ་ལས་ཧེ་མ་ར་ཨམ་ཇོ་མོའི་བླ་མཚོ་འདི་མཇལ་བར་འགྱོ་ནི་སྦེ་ཨིན། དེ་འབདཝ་ད་ཚོགས་གཙོ་གི་གྲལ་ལས་འདྲོག་སི་སི་ཅིག་དང་འཚུབ་ཅན་ཅིག་འབདཝ་ལས་ཐ་ན་ས་གནས་འདི་ནང་ལ་དོག་དང་གཅིག་ཁར་སྡོད་མི་ཚུ་གིས་ཡང་མཇལ་བར་འགྱོ་མ་ཚུགས་པའི་གི་སྐོར་ལས་སླབ་ནི་ཡོདཔ་ལས་སེམས་ཁར་ཚ་གྱང་སྦོམ་སྦེ་ར་ཕོག་ཅི། ཏེ་ང་ར་འདི་མ་པ་ལམ་ཏེ་སྦེ་འདི་ནང་ལས་མགྱོནམ་གི་ལམ་ཏེ་སྦེ་འདི་ཧ་ལམ་ཅིག་འོང་ཡི་ལགས། ཨིན་ཏེ་ར་འབད་དེ་ར་འབད་ཟེར་ཅི་རུང་མགྱོནམ་ཟེར་སོ་སོ་འབད་དེ་འབདཝ་ད་འདི་ང་མར་ལས་ར་ལོག་འགྱོ་ཡི་ཟེར་ཞུ་ནི་ལགས། ཏེ་གཏེར་སྟོན་ཆེན་པོ་ཛོ་ར་ར་ཧེ་ལོ། ཏེ་ཕར་ཨཔ་ཆུང་དུ་ལོ། ཇག་པ་མེ་ལེན་ལོ། ཏེ་ནཱ་འབད་བ་ཅིན་ཨམ་ཇོ་མོ་ཏེ་མོ་ར་ཨིན་མས་ཟེར་ཞུ་ནི་ལགས། མ་འདྲཝ་མ་འདྲཝ་ཅིག་འབད་དོ་ལགས། མེན་མེན་མེན། ག་ཞུ་ཞུ་ཞུ། ག་ནི་མེད་ག་ནི་མེད། ཨིན་ན་ལགས། ག་ནི་མེད། ཨ་ལགས་འདྲོག་སི་འདུག་མས་ལགས། ང་འདི་མར་ཨ་ཏི་འགྱོ་ས་མེད་མས་ལགས། སྲོག་གཅོད་འོང་ནི་འབད་བ་ཅིན་སྲོག་ཨ་ནི་གནམ་ར་འབད་རུང་འབད་ནི་མེད་པ་ནི་འདུག་པ། ཨ་ལགས་ལགས། སྲོག་གཅོད་འོང་། འདྲོག་སི་ས་གོ་མེད་མས་ལགས། ག་ནི་མེད་ག་ནི་མེད། ཨའོ། ད་མི་འདྲོག་ར་འདྲོག་ཡི་མས་ལགས། སྲོག་གཅོད་ནི་ལཱ་ཨིན་མས་ལགས། ཏེ་ག་ཨིན་ནི་འབད་ས་ཅིག་རུང་མ་པ་ནཱ་གི་ཨ་ནི་ས་ཁོངས་དང་འོང་སྦེ་ཏེ་ག་གིས་ཡང་པར་བཏབ་པའི་གི་ལོ་རྒྱུས་མིན་འདུག་ལགས། ཧེ་མ་ང་བཅས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཚར་གཅིག་འོང་སྦེ་པར་བཏབ་འབདཝ་ད་ལུ་པར་བཏབ་ནི་འབདཝ་ད་ལུ་ཆརཔ་རྐྱབ་ས་སྨུག་སྤུབ་སྦེ་ཨ་ནི་མ་བྱིན་པའི་གི་ཏེ་ཨ་ནི་སྦེ་ལོ་རྒྱུས་འདུག་སྨོ་ལགས། ཧེ་མ་འདི་ཨ་ནི་སྦེ་མེན་ལགས། ཧེ་མ་རོགས་ཏེ་ཧེ་མ་ཅིག་ཁ་ལས་མེན་ཨིན་ནི་འདི་ལགས། ཨ་ནི་ང་བཅས་ཏེ་ཚོགས་པ་མ་འབད་ཧེ་མ་ལས་ཚར་གཅིག་འོང་འདུག་པ་ལགས། ཨ་ནི་ག་ཡང་ཏེ་རོགས་མ་པ་ལས་པར་བཏབ་མ་སྟེར་བར་ཨ་ནི་ས་སྨུག་སྤུབ་དེ་ལས་ཆརཔ་ད་སུ་ཏེ་གནམ་མེད་ས་མེད་འདྲོག་སི་སྦེ་རྐྱབ་སྟེ་ཨ་ནི་སྦེ་འབད་བའི་ལོ་རྒྱུས་མས་ལགས། དེ་ཁར་འདི་ཀེམ་ར་ཡར་ལས་མར་མར་ར་འབག་མ་སྟེར་གི་ལོ་རྒྱུས་མས་པ་ལགས། པའོ། ཏེ་ད་རེས་འདི་ང་འདི་ཧ་ལམ་ཅིག་ མགུ་ཏོ་ར་ལྕགས་ར་ཟིང་བཏང་སྟེ་ཨ་ནི་སྡུག་ཧེ་ར་སྡུག་སྡུག་ད་ད་ལྟོ་མ་སོང་མས། ཨ་ཙི་ཨ་ཙི་ཞུ་ཨ་ཙི་ཞུ། ལགས་སོ། ཨ་ཙི་ཞུ་མས། ཨ་ཙི་ཞུ་ག་ནི་མེད་མས། ཨ་ནི་སྦེ་འབད་བ་ཅིན་སྲོག་གཅོད་འོང་དོ་འདུག་པ་ལགས། ཅེས་ཞུ། ཚོགས་འདུ་མཇལ་བའི་སྐབས་སྦོ་ལོགས་ཁར་འགྱོ་མ་ཚུགས་རུང་ཧ་ལམ་ཉེ་འདབས་ལས་མཇལཝ་ད་ག་ནི་བ་གཟི་བརྗིད་ཆེ་ཏོག་ཏོ་སྦེ་མཇལཝ་མ་ཚད་སྤྱིར་བཏང་མཚོ་གི་ཁ་དོག་ར་མ་འདྲཝ་སྦེ་མཇལ་ནི་འདུག། སྲོག་གཅོད་ནི་ལཱ་ཨིན། ཨམ་ཇོ་མོའི་བླ་མཚོ་གི་འོག་ལུ་རྒྱ་གི་མཚོ་ཟེར་མི་ད་རུང་མཚོ་སྦོམ་ཅིག་མཇལ་ནི་འདུག། མཚོ་འདི་མཇལ་བའི་སྐབས་རྒྱ་གི་ནམ་མཁའ་ལྡིང་ལྡིང་བཟུམ་མའི་གི་ཏེ་དབྱིབས་མཐོང་ནི་འདི་གིས་མིང་ཡང་རྒྱ་གི་མཚོ་ཟེར་བཏགས་ཏེ་འདུག། དར་དཀར་ལའི་མཚོ་ཚུ་གི་གྲས་ལས་ཨ་ནི་རྒྱ་གི་མཚོ་འདི་གཏིང་རིང་ཤོས་དང་རྒྱ་ཚད་སྦོམ་ཤོས་ཅིག་ཨིན་མས། མཚོ་འདི་གི་བར་ན་སྒྲུབ་ཁང་ཆུང་ཀུ་ཅིག་ཡང་མཇལ་ནི་ཡོདཔ་ད་འདི་གི་རྩིགཔ་གྱང་ཚུ་ཧྲམ་སྟེ་གི་སྦེ་མཇལཝ་ཨིན་མས། དམ་པའི་ཆོས་སྒྲུབ་མི་ཚུ་ལུ་འབད་བ་ཅིན་གངས་ཁྲོད་རི་ཁྲོད་འགྲིམས་ཏེ་ཨ་ནི་བཟུམ་མའི་གི་ས་འཚུབ་དྲགས་ཚུ་ནང་བཞུགས་ནི་ལུ་གདམ་ཁ་རྐྱབ་དོ་ཡོད་པའི་གི་ལོ་རྒྱུས་གོཝ་ཨིན། རྒྱ་གི་མཚོ་འདི་མཇལ་ཞིནམ་ལས་འདི་གི་འོག་ལུ་གསེར་མཚོ་ཟེར་མི་འདི་མཇལཝ་ཨིན་མས། མཚོ་འདི་ཡང་གནམ་མེད་ས་མེད་གཏིང་རིངམ་དང་རྒྱ་སྦོམ་སྦེ་མཇལཝ་མ་ཚད་དུས་ཚོད་ཨ་ནེམ་ཅིག་ལུ་འབད་བ་ཅིན་གནམ་གཤིས་ཧིང་སངས་ས་སྦེ་བཟང་དོ་ཡོདཔ་ལས་མཚོ་འདི་ཚུ་གཅིག་བ་གཅིག་ལེགས་ཤོམ་སྦེ་མཇལཝ་ཨིན་མས། དེ་ལས་གསེར་མཚོ་འདི་གི་ཉེ་འདབས་ལུ་མཚོ་ཆུང་ཀུ་ཅིག་མཇལ་ནི་ཡོད་མི་འདི་གསེར་མཚོའི་བུམོ་ཨིན་ཟེར་སླབ་ནི་ཡོད་རུང་ང་བཅས་ཀྱི་མཐོང་སྣང་ལུ་འབད་བ་ཅིན་གསེར་མཚོའི་རྐ་བཟུམ་སྦེ་ཡང་མཇལཝ་ཨིན་མས། དེ་ལས་གསེར་མཚོ་འདི་གི་འོག་ལུ་ར་ཡུམ་མཚོ་ཟེར་མི་འདི་ཆགས་ཏེ་ཡོདཔ་ལས་ཁ་རྒྱུན་གྱི་ཐོག་ལས་གོ་དོ་བཟུམ་འབད་བ་ཅིན་མཚོ་འདི་ནང་གཡུ་གི་གཏེར་ཡོདཔ་ལས་ཁ་དོག་ཡང་གཡུ་བཟུམ་སྦེ་མཇལཝ་ཨིན་ཟེར་སླབ་ནི་འདུག། ཨ་ནི་བཟུམ་སྦེ་ཧེ་མ་སེམས་རྟོགས་ཁའི་རྫོང་དཔོན་ཨའུ་ཅུ་ཚེ་རིང་དང་དར་དཀར་ལའི་བུམོ་དཔལ་བཟང་བུ་ཁྲིད་ཟེར་མི་གཉིས་ལྟ་བའི་དམིགས་གཞི་མཐུན་ཏེ་དགའཝ་མཐུན་སྦེ་སྡོད་རུང་བུམོ་འདི་དེ་ཅི་དེ་ཅི་ར་མ་ཡིས་དྲན་ཏེ་དར་དཀར་ལ་མོའི་ལ་གཞས་དུང་ལ་གསེར་གྱི་ནང་ལས་མ་མཐོང་ལ་གིས་བཅད་དེ་ཡིད་ལ་ཅང་དྲན་ཟེར་བའི་གི་ཞབས་ཁྲ་ཡང་ས་གནས་འདི་གི་ཆགས་ཚུལ་དང་ལོ་རྒྱུས་ཚུ་ལུ་གཞི་བཞག་སྟེ་གི་སྦེ་ཐོན་པའི་གི་ལོ་རྒྱུས་འདུག། དེ་ལས་ཚྭ་མཚོ་ཟེར་འདམ་བུ་གི་འདི་ལུ་མཚོ་འདི་ལས་ཚྭ་ཐོནམ་ཨིན་ཟེར་མིང་ཡང་ཚྭ་མཚོ་ཟེར་བཏགས་ཏེ་འདུག། ངེ་གི་སེམས་ཁར་མཚོ་འདི་ཚྭ་ཁུ་སྦེ་ཡོདཔ་འོང་ནི་མས་ཟེར་འགྱོ་ལ་བལྟ་བའི་སྒང་ལས་ང་བཅས་རའི་སྤྱིར་བཏང་གི་ཆུ་བཟུམ་སྦེ་ར་མཐོངམ་མ་གཏོགས་ཚྭ་ཡི་འགྱོ་ལ་ག་ནི་ཡང་མིན་ནུག། ཨ་ནི་ཚྭ་མཚོ་གི་ལྟག་ལུ་བལ་མཚོ་ཟེར་མི་འདི་ཡང་བྱ་ཚལ་སྦོམ་སྦེ་ར་མཇལ་དོ་ཡོདཔ་མ་ཚད་དང་ཕུ་འབད་བ་ཅིན་མཚོ་འདི་ལས་བལ་ཐོན་པའི་ལོ་རྒྱུས་ཡོདཔ་ལས་མིང་ཡང་བལ་མཚོ་ཟེར་བཏགས་ཏེ་འདུག། ད་རེས་ནངས་པ་ར་འབད་རུང་ཨ་ནི་བལ་མཚོ་འདི་མཇལ་བའི་སྐབས་མཚོ་འདི་ནང་ཧེ་དུ་ལེ་ཤ་སྐྱེ་ས་མཐོངམ་ལས་ཨ་ནི་བཟུམ་མཐོང་མི་འདི་ཨ་ནི་བལ་མཚོ་ནང་རྐྱངམ་ཅིག་ཨིན་མས། དེ་ལས་འདི་གི་ལྟག་ལུ་དར་གྱི་མཚོ་ཟེར་མི་ཅིག་ཡང་མཇལ་ནི་འདུག། མཚོ་འདི་གི་མིང་དར་གྱི་མཚོ་ཟེར་བཏགས་དགོ་པའི་གི་ཁུངས་ཡང་དར་ལམ་གཅིག་གི་རིང་ཚད་ཡོདཔ་ལས་མིང་ཡང་དར་གྱི་མཚོ་ཟེར་བཏགས་ཏེ་འདུག། ང་བཅས་ཀྱིས་མཐོང་དོ་བཟུམ་འབད་བ་ཅིན་མཚོ་འདི་དར་ལམ་གཅིག་གི་རིང་ཚད་མ་དོ་བར་ཧ་ལམ་དར་ལམ་གཉིས་ལས་ལྷག་ནི་བཟུམ་སྦེ་ཡང་མཇལཝ་ལས་མཚོ་ཚུ་གི་གྲས་ལས་རྒྱ་ཚད་རིང་ཤོས་ཅིག་སྦེ་མཐོང་ཅི། ཏེ་དར་དཀར་ལ་གི་ལུང་གཤོང་འདི་ནང་མཚོ་108དེ་ཅིག་ཡོདཔ་ཨིན་ཟེར་སླབ་སྲོལ་ཡོད་རུང་ལ་ལུ་གིས་མཚོ་སྟོང་ཕྲག་ལས་བཅད་དེ་ཆགས་ཏེ་ཡོད་པའི་གི་ལོ་རྒྱུས་སླབ་ནི་འདུག། ཨ་ནི་ལ་འདི་ཁར་འཛེགས་བལྟ་བ་ཅིན་དར་དཀར་ལའི་ལ་ཚུ་གི་གྲས་ལས་མཐོ་ཤོས་ཅིག་འབདཝ་ལས་འདི་ཁ་ལས་བལྟ་བའི་སྐབས་འབྲུག་གི་གངས་ཅན་རྗེ་བཅུ་དགྲ་སྐྱེས་དང་ཇོ་མོ་ལྷ་རི་ཚུ་ཡང་ག་ནི་བ་མཛེས་ཏོག་ཏོ་སྦེ་མཐོང་དོ་ཡོདཔ་མ་ཚད་ཁྱིམ་ཚང་རྒྱལ་ཁབ་ནང་གི་གངས་ཅན་ཀཱན་ཅུང་ཇང་ག་དང་འཛམ་གླིང་ནང་གི་གངས་ཅན་མཐོ་ཤོས་ཅིག་ཨིན་མི་མའུནཊ་ཨེ་ཝ་རེསཊ་ཚུ་ཡང་ག་ནི་བ་མཐོ་སྦེ་མཇལ་ནི་འདུག། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་0232260000གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། སྤ་རོ་རྫོང་ཁག་རྡོ་དཀར་རྒེད་འོག་གསེར་ལུང་དཔག་བསམ་ཁ་མཁན་ཟུར་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་ཐབ་ཚངཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1767503དང་77774591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇམ་དཔལ་གླིང་རང་ལུགས་མདའ་རྩེད་འགྲན་བསྡུར་འདི་བཀྲ་ཤིས་སྒང་རྫོང་ཁག་ཁང་དམར་ལུ་སྦེ་སྤྱི་ཟླ་8པའི་སྤྱི་ཚེས་27ལས་27ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་སྡེ་ཚན་དེ་ནང་ལུ་རྩེད་འགྲན་པ་ལྔ་དང་འཛུལ་འཐུས་དངུལ་ཀྲམ་སྟོང་ཕྲག་11སྦྲགས་ཐོ་བཀོད་ཀྱི་དོན་ལུ་17660871ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོལ་ར་ཚུ་ཡང་ཨང་དང་པ་ལུ་ལེབ་ཊོབ་དང་ཨང་གཉིས་པ་ལུ་འགྲུལ་འཕྲིན་དེ་ལས་ཨང་གསུམ་པ་ལུ་ཊི་ཝི་ཨིན་ཆི་32འབད་མི་ཚུ་ཡོདཔ་མ་ཚད་སྔོ་ལྗང་གི་དོན་ལུ་ཀ་རི་མཐོ་ཤོས་རྡོ་གཅལ་མཐོ་ཤོས་དེ་ལས་རྩེད་འགྲན་པ་དྲག་ཤོས་ཚུ་གི་དོན་ལུ་ཡང་གསོལ་ར་ཚུ་ཡོདཔ་ལས་ག་ར་གིས་སྤྲོ་བའི་ངང་ལས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མིའི་ནང་ཧེ་མ་ལམ་གྲོན་ཉེན་སྲུང་དང་སྐྱེལ་འདྲེན་དབང་འཛིན་ཟེར་མི་དང་དེ་བཟུམ་སྦེ་བཟོ་སྐྲུན་གོང་འཕེལ་བསྐྱེད་ཚོགས་ཟེར་མི་གཉིས་གཅིག་ཁར་བརྡབས་ཏེ་སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་30ལས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ཟེར་བཟོ་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་1ལས་བཟོ་སྐྲུན་དང་འབྲེལ་བའི་འཐུས་ཡིག་ཚུ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་ནང་ལུ་བཏབ་གནང་ཟེར་མས། འཐུས་ཡིག་བཏབ་མི་ཚུ་གིས་Application Approved for Payment ཟེར་མི་འདི་གསལ་སྟོན་འབད་དེ་ཟླ་ངོ་གཅིག་གི་ནང་འཁོད་བཏབ་དགོ་ཟེར་མས། དེ་བཟུམ་སྦེ་འཐུས་ཡིག་བཏབ་པའི་འབྱོར་འཛིན་ཚུ་ rchodron@bcta.gov.bt ནང་ལུ་བཏང་གནང་ཟེར་ཨིནམ་ད་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་འབད་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མིའི་ནང་སྤུངས་ཐང་ཁ་ཁུ་རུ་ཐང་གི་ཁུ་རུ་ཀུན་ཕན་ཟམ་གྱི་ལྗིད་འབག་ཐེག་པའི་ཤུགས་ཚད་འདི་དུམ་གྲ་ཅིག་མར་ཉམས་འགྱོ་སྟེ་ཡོད་ཟེར་མས། ཟམ་ལག་ལེན་འཐབ་མི་ཚུ་གིས་ཉེན་སྲུང་སྒྲིག་ཐབས་ལུ་ཧེ་མ་རྡོ་མེ་ཊིག་ཊོན་24འབག་ཐེག་པའི་ཤུགས་ཚད་ཡོད་རུང་ད་རེས་ཟམ་འདི་གི་གནས་ཚད་ལྟ་རྟོག་ཚུ་འབད་དེ་ཟམ་འདི་གི་རྡོ་འབག་ནི་གི་ཤུགས་ཚད་འདི་མེ་ཊིག་ཊོན་18ལུ་ཕབ་སྟེ་ཡོད་ཟེར་མས། དེ་འབདཝ་ལས་ད་ལས་ཕར་སྣུམ་འཁོར་ཆེ་བ་ཚུ་རྡོ་མེ་ཊིག་ཊོན་18ལས་བརྒལ་ཏེ་འབག་ནི་ཨིན་པ་ཅིན་ཟམ་འདི་ལག་ལེན་མ་འཐབ་པར་དབང་འདུས་ཟམ་འདི་ལག་ལེན་འཐབ་གནང་ཟེར་མས། དེ་བཟུམ་སྦེ་འབྲེལ་ཡོད་ཡོངས་ཀྱིས་གསལ་བསྒྲགས་འདི་ལུ་ངོས་ལེན་འབད་དེ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིནམ་ད་ག་དེ་ཅིག་སྦེ་ངོས་ལེན་མ་འབད་བར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལོ་འབད་ས་ལུང་ཕྱོགས་ཡིག་ཚང་གིས་ཉེན་ཁ་མེད་པ་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260000 དང་ཡང་ན་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟའ་ཆས་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀེ་བ་རྒྱ་ཆེ་དྲགས་སྦེ་འཛུགས་སྐྱོང་འཐབ་སའི་རྒེད་འོག་དང་རྫོང་ཁག་གི་མི་སེར་སོ་ནམ་པ་ཚུ་གིས་རང་སོའི་ཀེ་བའི་ཐོན་སྐྱེད་ཚུ་བསགས་མ་བཞག་པར་གཤམ་འཁོད་ཀྱི་དུས་ཚོད་དང་འཁྲིལ་ཕུན་ཚོགས་གླིང་གི་རིན་བསྡུར་ཁང་ནང་ལུ་འབག་འོང་གནང་ཟེར་མས། འབྲུག་བཟའ་ཆས་ལས་འཛིན་གྱིས་སྤྲོ་བ་ཡོད་མི་སོ་ནམ་པ་ཚུ་ལུ་སྤྱི་ཟླ་9པའི་སྤྱི་ཚེས་1ལས་ཡོངས་འབྲེལ་གྱི་ཐོག་རིན་བསྡུར་འབད་ནི་གི་གོ་སྐབས་ཚུ་ཡང་སྤྲོད་འོང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260000 དང་ཡང་ན་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱི་ལོ་2022འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་རྒྱལ་པོ་ཤིང་ལོ་སྦེ་འགོ་འདྲེན་འཐབ་བཞིན་འདུག། བརྗོད་དོན་འདི་ཡང་ང་བཅས་ར་བཀའ་དྲིན་ཅན་གྱི་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་ལུ་གུས་བཏུད་ཕུལ་ནི་གི་ཆེད་དུ་ལུ་དམིགས་ཏེ་ཨིནམ་ལས་བརྟེན་ཏེ་གིས་སྦེ་ལས་རིམ་འདི་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་དང་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་གཉིས་ཀྱིས་སྦེ་འགོ་འབྱེད་མཛད་གནང་སྟེ་ཡོད་ཟེར་ཞུ་ནི་ཨིན་ལགས། ཆོས་དང་འཇིག་རྟེན་ག་ཅི་གི་ཐད་ལས་འབད་རུང་མེ་ཏོག་འདི་མཆོད་པའི་ཡུལ་ལུ་གྱུར་ཏེ་སྔོན་གོང་ལས་ར་ང་བཅས་རའི་གི་མི་ཚེ་འདི་ནང་ལུ་ཐུན་མོང་མ་ཡིན་པའི་གི་ནུས་འབྲས་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ར་ས་སྐྱོང་མི་ཡི་དབང་པོ་རྒྱལ་རབས་ལྔ་པ་དཔལ་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གིས་དབྱིན་ལོ་2015ལུ་བཀའ་བཞིན་དབུ་འཛུགས་མཛད་གནང་མི་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདིའི་དམིགས་དོན་འདི་ཡང་ས་ཆ་མཛེས་ཏོག་ཏོ་ཡོད་མི་ཚུ་ལུ་ཡིད་ཆེས་བསྐྱེད་ནི་དེ་བཟུམ་སྦེ་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་འབྲུག་ཡུལ་སྐྱིད་པའི་ཚལ་འདི་ནང་ལུ་མེ་ཏོག་ཤིང་ལ་སོགས་པ་ཚུ་སྔོ་ལྗང་དང་ལྡནམ་སྦེ་ཧིང་སངས་ས་སྦེ་བཞག་ཐབས་ལུ་དམིགས་ཏེ་དབུ་འཛུགས་མཛད་གནང་མི་འདི་ཡང་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་སྐྱབས་འཛིན་མཛད་དེ་བཀའ་སློབ་ཟབ་མོ་གནང་པ་ལས་བརྟེན་ཏེ་གིས་སྦེ་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་གྱི་ལས་རིམ་འདི་ཡང་རྒྱལ་ཁབ་ནང་ལུ་གལ་གནད་ཅན་གྱི་ལས་རིམ་ཅིག་ལུ་གྱུར་ཏེ་ཡོདཔ་ཨིན་ཟེར་ཞུ་ནི། ང་ར་བཟུམ་ཅིག་འབད་བ་ཅིན་ཏེ་མེ་ཏོག་འགྲེམས་སྟོན་ནང་ལུ་འོང་ནི་འདི་འགོ་དང་པ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ང་ར་ཡར་ལས་མར་འོང་བའི་གི་ནམ་འདི་ནང་ལུ་ར་གནམ་མེད་ས་མེད་ཀྱི་ཏེ་སང་ལང་སྟེ་གིས་སྦེ་འོང་ཡི་ཟེར་ཞུ་ནི་ཨིན་ལགས། ས་གོ་འདི་བཟུམ་ཅིག་ནང་ལྷོདཔ་ད་ལུ་ལགས་ཏེ་སང་ལང་མི་འདི་སང་ལང་ནི་ར་ཨིན་མས་ཟེར་ཞུ་ནི་ཨིན་ལགས། གནམ་མེད་ས་མེད་ཀྱི་ཟད་ཏོག་ཏོ་སྦེ་ཏེ་ཧེ་མ་ས་རུབ་རྡོ་རུབ་སྦེ་ཚལ་མ་བཟུམ་ཅིག་གི་ཡོད་མི་གི་ས་གོ་འདི་གནམ་མེད་ས་མེད་ལེགས་ཤོམ་ལུ་ཏེ་འགྱུར་འགྱོཝ་ད་ལུ་ཧ་ལས་ཏེ་གིས་སྦེ་སེམས་ཁ་ལུ་དགའ་བ་ཚད་མེདཔ་ཅིག་བྱུང་ཡི་ཟེར་ཞུ་ནི་ཨིན་ལགས། ད་རྒྱལ་པོ་ཤིང་ག་ཉེ་ལོ་མ་ཏེ་མེ་ཏོག་གོ་ས་ག་འགྲེམས་སྟོན་ག་ཉེ་ཉེ་ནའི་ཏིང་ག་རང་ལུགས་ག་ཉེ་ཇ་འདོབ་དང་བབ་ ངེའི་ཨའི་ཏེན་ཧང་མཆོད་བཤམས་ངེའི་ཧང་གི་ནི་བུ་ནི་ཤོ་ཧན་ཐམས་ཅད་ར་ངོ་ས་ད་བུ་འགྲེམས་སྟོན་ག་ཕ་ཡ་ངེའི་ཐ་བུ་ངེའི་རང་སྟོན་ག་གོ་སྐབས་བུ་ལ་ངེའི་གོ་སྐབས་བཟང་པོ་བ་ནི་ཨའི་བུ་ཐ་བུ་བཅའ་མར་གཏོགས་ཁེལ་ལ་ད་ནི་ངེའི་སེམས་དཔའ་ཉམས་སྐྱེ་ནི་ངེའི་ཏེ་ཐ་བུ་ངེའི་བཅའ་མར་གཏོགས་པའི་གུ་མྱོང་པ་ཨ་ནི་ཞུ་ལེ་ལ་སྐྱེ་བ་བཟང་མ་ཨ་ནི། མེ་ཏོག་འགྲེམས་སྟོན་ལས་བརྟེན་ཏེ་གི་སྦེ་ང་བཅས་ནང་མི་ཞབས་ཏོག་ལས་ཁུངས་ག་དེ་སྦེ་ཕན་ཐོགས་ཡི་ཟེར་བ་ཅིན་ད་རེ་རེ་གཉིས་རེ་གིས་ད་སྦོ་ལོགས་ཁར་སྡོད་མི་ཚུ་གིས་གོཝ་མ་གཏོགས་ཅིག་ཏེ་ད་གཞན་མི་མཐའ་ཟུར་ལས་ཕར་ཡོད་མི་མི་སེར་མང་ཆེ་བ་ཅིག་གིས་སྨན་འདི་དང་འདི་ཨིན་ཟེར་བ་ཅིག་ཧ་མ་གོ་ཅིག་འདུག་པ་ལགས། ང་བཅས་ར་མེ་ཏོག་འགྲེམས་སྟོན་འགོ་འདྲེན་འཐབ་ཞིནམ་ལས་འགོ་བཟུང་སྟེ་གི་སྦེ་ཏེ་ད་མི་སེར་འདི་ཚུ་གིས་ཝའི་ཨ་ནི་འདི་སྨན་ཨིན་མས་ཟེར་ང་བཅས་ཀྱི་ཁ་ལས་ཕར་ལེ་ཤ་ཡོད་ཟེར་འདི་ང་བཅས་ཀྱིས་བདག་འཛིན་འབད་དགོཔ་ཁག་ཆེ་མས་ཟེར་མི་ཅིག་ཁོང་གི་སེམས་ཁ་ལུ་དེ་སྦེ་ཤར་ནུག་ཟེར་ཞུ་ནི་ལགས། ལགས་ཨའི་ཏེན་རྒྱལ་པོ་ཤིང་ག་ཨ་ནི་མེ་ཏོག་འགྲེམས་སྟོན་ཨ་ནི་ཨའི་ཏེན་ག་ཁ་གྱངས་ཁ་ཁ་ཐོག་གི་ཨ་ནི་ལགས་གནམ་མེད་ས་མེད་ལེགས་པོ་ཐུག་དེ་བ་ཨ་ཤིན་ཅ་ལགས། ཨ་ནི་ཧང་ཏེན་ཨ་ནི་ལགས་ཨའི་ཏེན་ད་ག་སྟབས་མི་དགོ་པའི་ག་གོ་སྐབས་ཐུག་ད་ཨའི་ཏེན་མོང་སྒར་ག་ཨ་ནི་མོང་སྒར་རྫོང་ཁག་ག་ཨ་ནི་སྟབས་མི་དགོ་པའི་ག་མྱོང་པ་ཨ་ཤིན་ཅ་ལགས། དབྱིན་ལོ་2022ཀྱི་ལོ་འདི་ནང་ལུ་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་གྱི་ལས་རིམ་འདི་ཡང་ཐེངས་བདུན་པ་ནང་ལུ་ལྷོད། དེ་ཡང་ནཱ་ཤར་ཕྱོགས་མོང་སྒར་རྫོང་ཁག་ནང་ལུ་ཏེ་འགོ་འདྲེན་འཐབ་སྟེ་གི་སྦེ་ཕུལཝ་ཨིན་ལགས། ཏེ་ད་རུང་ནཱ་བཅའ་མར་གཏོགས་ཏེ་གི་སྦེ་འབྲེལ་བ་འཐབ་ནཱ་གཟིགས་པར་བྱོན་མི་མི་ངོམ་དག་པ་ཅིག་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ཡོད། ཏེ་ཁོང་གི་བསམ་འཆར་ཚུ་ག་དེ་སྦེ་གསུངམ་ག་ཚར་ཅིག་གཟིགས་གེ་ལགས། ཏེ་ང་བཅས་ཀྱིས་ཧེ་མ་བཟུམ་ཅིག་འབད་བ་ཅིན་མེ་ཏོག་འགྲེམས་སྟོན་གནང་མས་གནང་མས་ཟེར་མི་རྒྱང་མཐོང་འདི་ཚུ་ནང་ལུ་ཏེ་མཇལ་མཇལཝ་ཙམ་ཅིག་མ་གཏོགས་ཅིག་ལས་ཏེ་ངོ་མ་སྦེ་ཏེ་བཅའ་མར་གཏོགས་ཏེ་མ་མྱོང་། ད་རིས་ང་ར་བཟུམ་ཅིག་འབད་རུང་ཚོར་སྣང་མ་འདྲཝ་ཅིག་སྦེ་ར་ཏེ་བྱིན་ཡི་ཟེར། ང་བཅས་ར་འབད་བ་ཅིན་ལྷ་ཡི་བདེ་བ་མྱོང་དོ་བཟུམ་སྦེ་ལྷ་ཡུལ་ལས་ཕར་ལྷོད་དོ་བཟུམ་སྦེ་ཨ་ནི་བཟུམ་ཅིག་གི་ཚོར་སྣང་ཚོར་ཡི་ཟེར། ཏེ་ང་བཅས་ར་མེ་ཏོག་འགྲེམས་སྟོན་གྱི་ཏེ་འགོ་འདྲེན་འཐབ་གནང་མི་ལས་རིམ་བརྩམས་གནང་མི་ཏེ་ག་ར་ལུ་ཏེ་ངེའི་ཁ་ཐུག་ལས་གནམ་མེད་ས་མེད་ཏེ་དགའ་ཚོར་དང་ངལ་རངས་སྦོམ་སྦེ་ཡོད་ཟེར་ཞུ་དོ་ལགས། ད་རྒྱལ་པོ་ཤིང་ཡང་ནང་ན་ཨིན་ན་ནི་ཨོ་ད་ལུང་པ་དང་ངོ་པོ་ཤིང་མཚམས་ཅིག་འདུག་སྟེ་ལགས། ད་མ་འདྲཝ་ར་སོང་སྟེ་ཟེར་ཞུ་དོ་ལགས། མི་དབང་མངའ་བདག་རིན་པོ་ཆེ་སྐུ་འཁོར་རྣམ་རྒྱལ་ཨ་ད་ཐུགས་རྗེ་བྱིན་རླབས་ཀྱིས་ད་མ་འདྲཝ་ར་སོང་སྟེ་ད། མེ་ཏོག་འགྲེམས་སྟོན་འདི་ང་བཅས་ནཱ་རྒྱལ་པོ་ཤིང་ལུ་འབད་ནི་ཨིན་ཟེར་ད་ང་བཅས་ཟླཝ་གཉིས་གསུམ་ཅིག་གི་ཧེ་མ་ལས་འགོ་བརྩམས་ཅིག་ལས་ར་ང་བཅས་གནམ་མེད་ས་མེད་ས་ལང་འདི་ནང་འགྱོ་དགོ་མནོ། སློབ་དཔོན་དང་སློབ་ཕྲུག་ག་ར་འདི་ནང་འཛུལ་དགོ་མནོ་སྟེ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། བཅའ་མར་གཏོགས་དགོ་མནོ། མེ་ཏོག་འགྲེམས་སྟོན་འདི་ལས་བརྟེན་ཏེ་གིས་ས་གོ་ཚུ་ག་ཅི་བ་ཡང་མཛེས་ཏོག་ཏོ་འགྱུར་ཏེ་གིས་སྦེ་ཡོད་ཟེར་ཞུ་ནི། ཏེ་ད་རེས་ཀྱི་རྒྱལ་འཛིན་མེ་ཏོག་འགྲེམས་སྟོན་འདི་གིས་ཡུན་བརྟན་ཅན་གྱི་ས་གོ་ནང་ལས་ཕར་འབད་དེ་འབད་ས་ཅིག་རུང་ག་ནི་བ་ཡང་ཉམས་དགའ་བ་ལྷ་ཡུལ་ལྷོད་པའི་གི་ཉམས་ཤར་ཚུགས་པའི་གི་ས་གོ་ཅིག་ལུ་འགྱུར་ཏེ་ཡོད་ལགས། ཨ་ནི་ས་གོ་འདི་ཨ་ནེམ་ཅིག་ཁར་ལུ་ག་དེ་སྦེ་ལྷོད་ལྷོདཔ་ཨིན་ན་གི་སྐོར་ལས་ཅིག་གཟིགས་གནང་ཟེར་ཞུ་ནི་ཨིན་ལགས། ཏེ་ས་གོ་འབད་བ་ཅིན་ང་བཅས་ཡར་རྒྱ་རི་མཁར་གཞུང་ལས་སྦེ་འགོ་བཙུགས་ཏེ་གིས་སྦེ་ང་བཅས་ཀྱི་ཁྲོམ་གི་ཉེ་འདབས་ལུ་ཏེ་གར་ལམ་གཡས་དང་གཡོན་ས་གོ་ཡོད་ཚད་ཅིག་ང་བཅས་ཀྱིས་མེ་ཏོག་གི་ལྡུམ་ར་བཟོ། དེ་ལས་ས་གོ་སྦོམ་ཡོད་མི་ཆ་ཁྱབ་ག་ར་ང་བཅས་ཀྱིས་ལོན་ཌི་བེ་ལོབ་འབད། ཨ་ནི་བཟུམ་སྦེ་འབདཝ་ད་ལུ་ས་གོ་འབད་བ་ཅིན་ང་བཅས་ཀྱིས་ས་གོ་ཁག་མ་འདྲཝ་10་ལུ་དབྱེ་བ་ཕྱེ་སྟེ་འདུག་ཟེར་ཞུ་ནི་ཨིན་ལགས། ཨ་ནེམ་ཅིག་ཡོད་མི་དེ་ལས་ས་གོ་དང་རྒྱ་ཚད་འབད་བ་ཅིན་ཨེ་ཀར་12.99་ཨེ་ཀར་ཨ་ནེམ་ཅིག་གི་རྩིས་ང་བཅས་རྒྱལ་པོ་ཤིང་ལུ་ད་མེ་ཏོག་འགྲེམས་སྟོན་གྱི་དོན་ལས་བཅའ་སྒྲིག་འདི་ཚུ་ག་ར་མ་བཏུབ་བཏུབ་སྦེ་རྐྱབ། མེ་ཏོག་འདི་ཚུ་བཙུགས། དེ་ལས་ས་གོ་སྦོམ་མེད་ས་ནང་ལས་ཕར་ང་བཅས་ཀྱིས་རྩྭ་སོན་འདི་ཚུ་ག་ར་བཏབ་སྦེ་དེ་སྦེ་བཅའ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི་ཨིན། སི་ཊར་ཊིང་སོ་ཡིང་ནང་འདི་60,000་པེ་ཀེཊ་འདི་སོ་བའི། དེ་ལས་ཇར་མི་ནེ་ཤཱན་འབད་བ་ཅིན་ནཱ་འདི་ཨ་ཙི་ཌོར་མེནཊ་སི་ཛན་ནང་འབད་ནི་འདི་གིས་ལ་ལུ་ཨ་ཙི་ལེགས་ཤོམ་འོང་མ་བཏུབ། ཕིའུ་སི་པི་ཤིསི་ཨ་ནཱ་ཊོ་པི་ཀཱལ་གྱི་པི་ལེནཊ་འདི་ཚུ་ཚུད་མི་ཚུ་ཨ་ནི་བཟུམ་ཨ་ཙི་པོརོབ་ལེམ་ཐོན། ཨིན་རུང་བརྒྱ་ཆ་70་དང་80་ནང་འདི་འོང་དེ་ལགས་ཇར་མི་ནེ་ཤཱན། ཨ་ནི་འབད་ནི་འདི་ང་བཅས་འདི་ཨོལ་རེ་ཌི་ར་ཆུ་བླུག་ཤེས་མི་སོན་འབད་ཤེས་མི་དེ་ལས་ཆམ་ཆིམ་ཅག་ཙི་འབད་དགོ་པས། དེ་ལས་ས་འདི་ཚུ་བཟོ་ཐངས་ཀྱི་ཤེས་མི་ཚུ་ཨོལ་རེ་ཌི་ཨེགསི་པི་རི་ཡེནསི་ཡོད་མི་ཚུ་ཨ་ནི་འབག་འོང་། དེ་ལས་ཁོང་ཚུ་ཧེལ་པར་འབད། ཏེ་མི་འདི་འབད་བ་ཅིན་ནཱ་60,000་ནམ་ཅིག་ལུ་འབདཝ་ད་ལུ་མི་10 to 15་འདི་ཀོན་ཊི་ནིའུ་སི་དགོ་པས་ལགས། ང་བཅས་གསུམ་གྱིས་སྦེ་ཏེ་མེ་ཏོག་གི་རིགས་འབད་བ་ཅིན་མེ་ཏོག་གི་རིགས་ལྷམ་པ་དགུ་དེ་ཅིག་བཙུགས་ཡི་ཟེར་ཞུ་ནི། ད་ང་བཅས་མེ་ཏོག་འདི་མ་པ་ང་བཅས་ཀྱི་ཨ་ནི་མེ་ཏོག་གི་གྱངས་ཁ་འབད་བ་ཅིན་མ་པ་30000་གི་རྩིས་ཨིན་ལགས། ཏེ་དེ་འབདཝ་ད་28000་ལྷག་ཙམ་ཅིག་ལས་ཀྱི་ཐོན་མ་ཚུགས་ཟེར་ཞུ་ནི། ང་བཅས་མེ་ཏོག་གི་ལཱ་འབདཝ་ད་འདི་མེ་ཏོག་འདི་ཨ་ལུ་ཆུང་ཀུ་བཟུམ་སྦེ་ར་གསོ་དགོ་པས་ལགས། ད་ཨ་ནི་འབདཝ་ད་གདོང་ལེན་འདི་ལཱ་ཁག་འདི་ལཱ་ཁག་བཏངམ་མས་ལགས། ད་ཨ་ནི་ཏེ་ཨིན་དེ་གིས་འབད་ཟེར་ཅི་རུང་ར་ང་བཅས་གསུམ་གྱིས་རྩ་འགེངས་སྦེ་ཏེ་མར་མེ་ཏོག་འདི་བཏབ་མར་ལས་ཐོན། ཨ་ནི་འབདཝ་ལས་ནང་ན་ལས་ཏེ་ཨ་ནི་ལཱ་ཁག་ཡོད་ཟེར་མི་ཚོར་ལགས། ང་བཅས་སོན་འདི་ཡོདཔ་ཅིག་60་ལྷགཔ་ཅིག་ང་བཅས་སོན་བཏབ་ཅི་པ་ལགས། ཨ་ནི་ནང་ལས་རིགས་འབད་བ་ཅིན་མེ་ཏོག་གི་རིགས་18་ལྷགཔ་ཅིག། མ་པ་18་ཟེར་སླབ་རུང་དཔེ་འབད་བ་ཅིན་ཨ་ནི་མེ་ཏོག་ཨ་ནི་སཱལ་བི་ཡ་ཨིན་མས་སྨོ་ཤིག་ལགས། ཨ་ནི་སཱལ་བི་ཡ་ནང་ལས་ཨ་ནི་ནང་ཡང་ཀ་ལར་ཚོས་གཞི་ལྷམ་པ་མ་འདྲཝ་གཉིས་གཉིས་གསུམ་གསུམ་ལ་ལུ་བཞི་བཞི་དེ་རེ་ཡོད་པ་ལགས། ཏེ་ཨ་ནི་60000་ལྷགཔ་ཅིག་སོན་བཏབ་ས་ལས་ཡོདཔ་ཅིག་42000་ལྷགཔ་ཅིག་ང་བཅས་ཀྱིས་བཏོན་ཚུགསཔ་ཅིག་ཟེར་ཞུ་དོ་ལགས། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་ནང་ལུ་ང་བཅས་སྡེ་ཟུར་ཡོངས་ཀྱིས་མེ་ཏོག་གི་རིགས་ཁལ་གཅིག་དེམ་ཅིག་བཙུགས་ཡོད་ལགས། དེ་གིས་མ་དོ་བར་ཤིང་རག་རོག་མ་དགོ་མི་ཚུ་གིས་ཤིང་གི་སྡོང་ལྕུག་ལེ་ཤ་ར་བཟོ་སྟེ་ཡོད་ལགས། ཅིག་པག་ཤུལ་ཚུ་གིས་བང་ཆུང་དང་དེ་ལས་པ་ལ་ཚུ་ཡང་ལེ་ཤ་བཟོ་སྟེ་ཡོད་ལགས། ང་བཅས་ཁྲོམ་སྡེ་གི་ཧོངས་ལས་འབད་བ་ཅིན་ཏེ་ད་ཨ་ནི་མེ་ཏོག་ལྕམ་བཙུགས་ནི་འདི་ཚུ་ཏེ་ཨ་ནི་འདི་ཚུ་ཏེ་ཆུ་བླུག་ནི་ཏེ་རང་རང་སོ་གི་ཏེ་ཁྱིམ་གྱི་སྦོ་ལོགས་ཁ་ལུ་མཐའ་འཁོར་གནས་སྟངས་འདི་ཚུ་ཧིང་སངས་ས་ཧིང་སངས་ས་བཟོ་ནི་ཏེ་ཨ་ནི་འདི་ཚུ་འབད་ནི་ཏེ་ང་བཅས་ཁྲོམ་སྡེ་གི་ཧོངས་ལས་འབད་ཏེ་ད་ཨ་ནི་ཕྱག་ཞུ་དོ་ཟེར་ཞུ་ནི་ལགས། མ་འོངས་པ་ལུ་ཏེ་མེ་ཏོག་འགྲེམས་སྟོན་འདི་བཟོ་ཞིནམ་ལས་ཏེ་ད་ཨ་ནི་ཅིག་ད་བདག་འཛིན་འཐབ་མི་ཅིག་ད་ལག་ལེན་འཐབ་མི་ཅིག་ད་ཁོང་གིས་གཞན་མི་མ་པ་རྫོང་ཁག་བདག་སྐྱོང་གི་ཧོངས་ལས་འབད་རུང་ཏེ་ད་ཁོང་ར་གིས་ཨ་ནི་སྦེ་གནང་ནི་ཅིག་ཡོདཔ་འོང་། ད་ཨིན་དེ་འབད་ཟེར་ཅི་རུང་ཏེ་ཨ་ནི་ཨོ་ནར་ཤིཔ་ཟེར་མི་ཅིག་ལགས་བདག་འཛིན་འཐབ་མི་ཅིག་ཏེ་ང་བཅས་ཁྲོམ་སྡེ་གིས་ཏེ་ད་རང་རང་སོ་སོ་གི་ས་གོ་ནང་ལུ་སྦེ་ཏེ་ད་ང་བཅས་ཀྱིས་འགན་ཁུར་ཅིག་འབག་པ་ཅིན་ག་དེ་སྦེ་འཚམ་ག་ཟེར་ད་ཚོང་པ་འདི་ཚུ་ལུ་བསྟུན་གྲོས་ཅིག་འབད་འབདཝ་ད་ཏེ་ག་ར་གིས་ཏེ་ད་མེ་ཏོག་འདི་ཨ་ནི་སྦེ་ར་བཞག་པ་ཅིན་ཏེ་ང་བཅས་ཀྱིས་ཨ་ནི་ཅིག་ཁས་བླངས་ཅིག་ཕུལ་གེ་ཟེར་ད་མ་འོངས་པ་ལུ་ང་བཅས་ཀྱིས་ཨ་ནི་མེ་ཏོག་འདི་ཚུ་འདི་བདག་འཛིན་འབད་ནི་ཅིག་ཏེ་ང་བཅས་ཚོང་པ་འདི་ཚུ་གིས་སྦེ་ད་ཁས་བླངས་ཨ་ནི་ཅིག་ཕུལ་ནི་སྦེ་ཨིན་ལགས། དཔལ་མི་དབང་མངའ་བདག་རིན་པོ་ཆེ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་དང་བཙུན་མོ་རིན་ཆེན་དམ་པ་གདུང་འཛིན་གྱི་སྲས་གཉིས་གཙོས་པའི་གི་སྐུ་པར་འདིའི་སྤྱན་སྔར་ལུ་རྒྱལ་པོ་ཤིང་གི་ཁྲོམ་སྡེ་ཡ་མཚན་ཆེ་ཏོག་ཏོ་སྦེ་མཇལ་ཚུགས་པས་ཟེར་ཞུ་ནི་ལགས། དེ་མ་ཚད་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པའི་གི་ས་གོ་འདི་ཚུ་ཡང་ནཱ་ལས་མར་དགའ་ཏོག་ཏོ་སྦེ་མཇལ་ཚུགས་པ་གིས་ཡང་མ་ཚད་ད་ལྟོ་ཚུན་ཚོད་ང་བཅས་ར་མི་སེར་ཚུ་གངས་མ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་བསྲོ་སྟེ་གི་སྦེ་དགའ་དགའ་སྤྲོ་སྤྲོ་སྦེ་སྡོད་ཅི་ས། ད་རུང་མེ་ཏོག་འགྲེམས་སྟོན་འདི་ལས་བརྟེན་ཏེ་གི་སྦེ་སྐྱེད་ཚལ་མཛེས་པའི་ལྡུམ་ར་ལྷ་ཡུལ་ཞིང་ཁམས་ནང་ལྷོད་པའི་གི་ཉམས་ཀྱི་ཚོར་སྣང་ཅིག་འདི་ལས་ཐོབ་ཚུགས་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་སྐྱབས་འཛིན་མཛད་གནང་མི་ལུ་ང་བཅས་ར་འབྲུག་པའི་མི་སེར་ཡོངས་ཀྱིས་མགྲིན་གཅིག་གི་ཐོག་ལས་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ཡང་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་གོང་ལས་གོང་དུ་འཕེལ་ཏེ་གི་སྦེ་བཞུགས་བཅུག་ཟེར་སྨོན་ལམ་དང་བཅས་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཨང་ཅན་ངོ་རྟགས་བཅའ་ཁྲིམས་འདི་མི་དབང་མངའ་བདག་རིན་པོ་ཆེའི་ཞབས་ལས་བཀའ་འཁྲོལ་གནང་སྟེ་ཡོདཔ་ཨིན་མས། ICC Men's T20 World Cup གི་གོ་སྐབས་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་ཐའི་ལེནཌ་ལས་ཕམ་ཡོདཔ་ཨིན་མས། ད་གནས་ཚུལ་ཁ་གསལ། འབྲུག་མི་སེར་རྒྱུ་ནོར་གཞི་བཟུང་དང་འབྲུག་གཞུང་འཕྲུལ་རིག་ལས་སྡེ་གཉིས་ཀྱིས་མཉམ་འབྲེལ་གྱི་གནས་ཚུལ་གསལ་སྟོན་ཅིག་བཏང་མི་ནང་ལུ་ཏེ་རྒྱལ་ཡོངས་ཨང་ཅན་ངོ་རྟགས་བཅའ་ཁྲིམས་འདི་མི་དབང་མངའ་བདག་རིན་པོ་ཆེའི་ཞབས་ལས་བཀའ་འཁྲོལ་ཏེ་ཡོད་ཟེར་ཨིན་མས། ཏེ་བཅའ་ཁྲིམས་ཆ་ནི་དང་གནང་མི་དང་བསྟུན་ཏེ་སྦེ་ཏེ་འབྲུག་རྒྱལ་ཁབ་འདི་ཨང་ཅན་ངོ་རྟགས་ཀྱི་གཞི་བཀོད་ཆ་ཚང་སྦེ་ལག་ལེན་འཐབ་མི་རྒྱལ་ཁབ་དང་པ་འོང་ནི་ཨིན་མས། རྒྱལ་ཡོངས་ཨང་ཅན་ངོ་རྟགས་བཅའ་ཁྲིམས་འདི་དུས་ཅི་སྤྱི་ཟླ་7པའི་སྤྱི་ཚེས་7ལུ་སྤྱི་ཚོགས་ལྷན་བཞུགས་ནང་འཐུས་མི་ག་ར་གིས་རྒྱབ་སྐྱོར་ཕུལ་ཏེ་ཆ་འཇོག་གནང་ཡོདཔ་ཨིན་མས། ཏེ་བཅའ་ཁྲིམས་འདི་གིས་མི་སེར་ཚུ་ལུ་གཞུང་དང་ཚོང་གི་ཞབས་ཏོག་ཚུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་དང་རང་གི་བརྡ་དོན་ཚུ་ཡང་གསང་བ་སྦེ་བཞག་སྟེ་བརྡ་དོན་ལག་ལེན་འཐབ་དགོ་མི་དབང་འཛིན་ཚུ་ལུ་གནང་བ་འདི་མི་སེར་ཁོང་ར་གིས་ར་བྱིན་དགོཔ་ལས་ཏེ་བརྡ་དོན་གྱི་ཉེན་སྲུང་ཡང་ཡོདཔ་ཨིན་མས། སློབ་ཕྲུག་ཚུ་གི་ནང་འཁོད་རྒྱལ་ཡོངས་བཟོ་སྐྲུན་ཁང་གི་འགྲན་བསྡུར་འགོ་འདྲེན་འཐབ་མི་ནང་ལས་ཏེ་གསར་གཏོད་ཅན་གྱི་ཐོན་སྐྱེད་བཟོ་ཡོད་མི་འབྲིང་རིམ་སློབ་གྲྭ་གོང་མ་གསུམ་ངོས་འཛིན་འབད་ནུག། ཏེ་འགྲན་བསྡུར་འདི་ནང་རྒྱལ་ཁབ་ནང་འཁོད་ལས་སློབ་གྲྭ་12ཀྱིས་གྲལ་ཁར་གཏོགས་ནུག། ཁོང་ཆ་ཁྱབ་ཀྱིས་3Dགི་པར་སྐྲུན་ལས་འགོ་བཙུགས་ཏེ་ཤིང་བཟོ་དང་སློབ་སྟོན་གྱི་ཅ་ཆས་ཚུ་བཟོ་ཡོདཔ་ཨིན་མས། ཨོ་རྒྱན་རིག་པའི་འབྱུང་གནས་ཀྱིས་རྩིས་ཀྱི་ཆོས་ཚན་ལྷབ་སྒོ་འཇམ་ཏོང་ཏོ་བཟོ་ནི་ཐོན་སྐྱེད་ཅིག་བཟོ་སྟེ་ཡོད་མི་ལུ་ཨང་དང་པ་ཐོན་ནུག། སྡེ་ཚན་དེ་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་30000བྱིན་ཡོདཔ་ཨིན། It's like a game that ཐོན་སྐྱེད་འདི་རྩིས་ཀྱི་ཆོས་ཚན་ལྷབ་ནི་ནང་རྩེདམོ་བཟུམ་སྦེ་རྩེ་བཏུབ་ཨིན། དེ་ལས་བརྟེན་རྩིས་ཀྱི་ཆོས་ཚན་ཚུ་མགུ་རྙོག་དྲགས་སྦེ་ཚོར་མི་སློབ་ཕྲུག་ཚུ་ལུ་ཕན་ཐོགས་པའི་རེ་བ་ཡོད། This topic to be so complicated. དེ་ལས་བསམ་རྩེ་འབྲིང་རིམ་སློབ་གྲྭ་གོང་མ་གིས་སློབ་ཕྲུག་ཚུ་ལུ་ཁྱད་ལྡན་གྱི་ལཱ་འབད་ཐངས་ཚུ་སྟོན་ནིའི་བཟོ་བཀོད་ཅིག་བཟོ་སྟེ་ཡོདཔ་ལས་ཨང་གཉིས་པ་ཐོན་ཏེ་དངུལ་ཀྲམ་20000ཐོབ་ནུག། We have been working on our prototype. ང་བཅས་ཀྱིས་སློབ་དཔོན་ཚུ་ལུ་ཁྱད་ལྡན་གྱི་སྐོར་ལས་སློབ་སྟོན་འབད་ནི་ནང་ཕན་ཐོགས་ཚུགས་པའི་གི་བཟོ་བཀོད་ཅིག་བཟོ་ཡི། བཟོ་བཀོད་འདི་ནང་སློབ་དཔོན་ཚུ་གིས་ཆོས་ཚན་སོ་སོ་ཚུ་ཡང་འབྲེལ་བ་བཟོ་སྟེ་ལེགས་ཤོམ་སྦེ་ལྷབ་ཚུགས། More through interactive learning. བྱི་གཤོང་འབྲིང་རིམ་སློབ་གྲྭ་གོང་མ་གིས་ཅ་ཆས་ཚུ་གི་རིང་ཚད་འཇལ་ནི་ཐོན་སྐྱེད་ཅིག་བཟོ་སྟེ་ཡོདཔ་ལས་ཨང་གསུམ་པ་ཐོན་ཏེ་དངུལ་ཀྲམ་10000ཐོབ་ནུག། Our prototype is about ང་བཅས་ཀྱི་ཐོན་སྐྱེད་འདི་ཅ་ཆས་ཚུ་གི་རིང་ཚད་འཇལ་ནི་གི་ཨིན། དེ་ནང་ལུ་ཐབས་ལམ་འདི་ཚུ་འཇམ་ཏོང་ཏོ་སྦེ་བཟོ་སྟེ་ཡོད། དེ་འབདཝ་ལས་སློབ་ཕྲུག་ཚུ་ལུ་རྩིས་དང་བརྡ་དོན་འཕྲུལ་རིག་གི་ཆོས་ཚན་ལྷབ་ནི་ནང་ཕན་ཐོགས་འོང་། Class is more fun and engaging. འགྲན་བསྡུར་དེ་ཡང་སློབ་ཕྲུག་ཚུ་ལུ་རྒྱལ་ཁབ་ཀྱི་དཔལ་འབྱོར་ཡར་བཏང་ནི་ནང་ཨང་ཅན་བཟོ་སྐྲུན་ཁག་ཆེ་བའི་སྐོར་ལས་ཧ་གོ་བཅུག་ནིའི་དོན་ལས་འཇིགས་མེད་རྣམ་རྒྱལ་དབང་ཕྱུག་བཟོ་སྐྲུན་ཁང་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཁྲིམས་སྲུང་འགག་པ་གིས་རིན་ཆེན་སྡིངས་ཀྱི་སྒེག་སྲུང་ཁ་ལས་སྐྱེས་ལོ་28ལང་མི་ཕོ་སྐྱེས་ཅིག་སྨྱོ་རྫས་ཚུ་སྦ་ཡོད་པའི་དོགས་པ་ལས་བརྟེན་བཟུང་ནུག། ཏེ་ཁྲིམས་སྲུང་འགག་པ་གིས་ཕོ་སྐྱེས་དེ་ལས་སྨྱོ་རྫས་ཨེསི་པི་པ་ལཱསི་ཕུད་རྡོག་13000ལྷགཔ་ཅིག་དང་ཨེན་ཊིན་ཕུད་རྡོག་བཞི་ཐོབ་ཡོདཔ་ཨིན་མས། ཏེ་ཕོ་སྐྱེས་དེ་གིས་སྨྱོ་རྫས་ཚུ་ཡང་ཆུ་ཤོག་གིས་སྤུར་ཏེ་ཏེ་སྣུམ་འཁོར་གྱི་བོ་ནེཊ་ནང་ཡིབ་སྟེ་ཡོདཔ་སྦེ་མཐོང་ནུག། ཏེ་ཕོ་སྐྱེས་དེ་ཡང་ཐིམ་ཕུག་ལུ་སྡོད་མི་ཅིག་ཨིནམ་ད་ཁོ་ར་ཧེ་མ་ལས་ར་སྨྱོ་རྫས་ནག་ཚོང་འཐབ་ཡོད་པའི་གི་དོགས་པ་ལས་བརྟེན་ཏེ་ལྟ་རྟོག་འབད་དེ་ར་བཞག་ཡོདཔ་ཨིན་མས། ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཏེ་གནམ་བྱཱར་འགོ་བཙུགས་མི་དང་བསྟུན་མི་སེར་ཚུ་ལུ་སྤོསཔ་གི་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་བསམ་རྩེ་ལུ་མི་སེར་ཚུ་གིས་སྤོསཔ་ཚུ་བཀག་ནིའི་དོན་ལུ་མཇུག་གི་ལྟོ་ཟེར་སླབ་མི་གི་སྨན་འདི་ལག་ལེན་འཐབ་ཨིན་མས། ཏེ་སྨན་འདི་དང་ཚྭ་དང་ཏམ་ཁུ་དེ་ལས་ཐིང་ངེ་བཙུགས་ནི་དང་ཏེ་ཐིང་ངེ་ཚུ་སླ་བསྲེ་སྟེ་བཟོཝ་ཨིན་མས། བསམ་རྩེ་རྫོང་ཁག་རྟ་སྡིང་རྒེད་འོག་གི་མི་སེར་མང་ཤོས་ཅིག་ར་ལཱ་འབད་ས་དེ་ནགས་ཚལ་ནང་ཨིནམ་ད་དེ་ཁར་ལུ་སྤོསཔ་ལེ་ཤ་ཅིག་ར་ཡོདཔ་ཨིན་མས། དེ་ཨིན་རུང་མཇུག་གི་ལྟོ་ཟེར་མི་སྨན་དེ་གིས་མི་སེར་ཚུ་ལུ་ཕན་ཐོགས་དོ་ཡོདཔ་ཨིན་མས། यसो गऱ्यो भने चाहिँ आउँदैन नि ल। जुगा यहाँ आउँछ, जान्छ। དེ་ཡང་ལཱ་ས་མ་འགྱོ་བའི་ཧེ་མ་མཇུག་གི་ལྟོ་ཟེར་མི་སྨན་དམ་ཅིག་ཆུང་ཀུ་ཅིག་འབག་འགྱོ་དོ་ཡོདཔ་ད་དེ་གིས་སྤོསཔ་ཚུ་བཀག་ཚུགསཔ་ཨིན་མས། ཨ་ནི་འདི་ང་བཅས་ཀྱི་གཡུས་ནང་ལས་ཨ་ནི་ཏམ་ཁུ་དང་ལ་ལུ་ཅིག་གིས་ཚྭ་འདི་ཚུ་བླུགས་སྦེ་ར་བཟོ་བཟོཝ་ཨིན་ལགས། ང་བཅས་ར་གི་ནཱ་གཡུས་ནང་ཨ་ནི་འདི་སྨན་འདི་མེད་པ་ཅིན་ང་བཅས་ཀྱི་ནཱ་གཡུས་འདི་ནང་འཛུལཝ་ད་ལུ་སྤོསཔ་འདི་ཚུ་གིས་གནམ་མེད་ས་མེད་ལམ་ཁ་ལས་ཨེ་ཊེཀ་འབད་མས་ལགས། དེ་ལས་སྤོསཔ་འདི་གིས་བཟའ་འདི་གིས་ལ་ལུ་ཅིག་ཤུགས་སྦེ་མ་བཏོན་ལ་ལུ་ཅིག་ནདཔ་ཐོན་ནི་འདུག་ལགས། སྤོསཔ་ཚུ་གིས་སོ་བཏབ་པ་ཅིན་གཟུགས་མི་བདེ་དོ་ཡོདཔ་མ་ཚད་དེ་བ་ཡང་ཚ་གྱང་ཆེཝ་ཅིག་སྤོསཔ་གིས་སོ་བཏབ་པའི་ཤུལ་རྨ་ཐོན་མི་དེ་ཨིན་མས། हिउँदोमा चाहिँ हामीले जुगाको यो जुगेटो बोक्नु पर्दैन। གནམ་དགུན་ལུ་འབད་བ་ཅིན་མཇུག་གི་ལྟོ་འདི་འབག་མི་དགོ། ཨིན་རུང་གནམ་བྱཱར་འགོ་བཙུགསཔ་ཅིག་སྤོསཔ་ལེ་ཤ་སྦེ་ཕྱདཔ་ཨིན། དེ་འབདཝ་ལས་ཟླཝ་དྲུག་དེ་ཅིག་གི་རིང་སྨན་འདི་འབག་སྡོད་དགོ། कन्टिन्यू जुगा लाग्छ। རྫོང་ཁག་དེ་ནང་པེབ་ཀྱིས་སོ་བཏབ་པའི་ཤུལ་ཤི་རྐྱེན་བྱུང་ཡོད་པའི་ལོ་རྒྱུས་ཚུ་མེདཔ་ཨིན་རུང་མི་སེར་ཚུ་གིས་པེབ་ཀྱིས་སོ་བཏབ་མི་དེ་གི་ཉེན་ཁ་ཚུ་ག་དེ་སྦེ་ར་ཡོདཔ་ཨིན་ན་ལེགས་ཤོམ་སྦེ་ར་ཧ་གོཝ་ཨིན་མས། ཏེ་པེབ་ཚུ་གིས་སོ་བཏབ་པ་ཅིན་མིའི་འཕྲོད་བསྟེན་ལུ་གནོདཔ་མ་ཚད་ནོར་སེམས་ཅན་ཚུ་ལུ་ཡང་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། མི་ཚུ་གིས་འཇུ་གེ་ཊོ་ཟེར་མི་སྨན་འདི་ནམ་ལས་ཐོན་ཡོདཔ་ཨིན་ན་མི་ཤེས་དོ་ཡོདཔ་ད་སྨན་འབག་ནི་གི་སྲོལ་འདི་ཧེ་མ་ལས་ར་འདུག་ཟེར་བཤད་ཅི། ཨ་པ་དང་ཨའི་སྐབས་ལས་ཨིན་ལགས་ང་བཅས་འདི། ཨོ་ནི་འདི་ཏམ་ཁུ་དང་ས་ལ་སི་སྦེ་བཟོ་དགོ་ལགས། ཨོ་ནི་ལས་འདི་ཡིབ་སྟེ་ཅིག་ལས་པེབ་ཤི་འོང་ལགས། यो त पिता पुर्खादेखि नै अब སྨན་འབག་ནི་འདི་ག་དེ་སྦེ་འགོ་བཙུགས་ཡོདཔ་ཨིན་ན་མི་ཤེས་པས། ཨིན་རུང་ང་བཅས་ཀྱི་ཕམ་དང་ཨ་རྒས་དང་ཨང་རྒས་ཚུ་གིས་དེ་སྒང་ལས་ར་ལག་ལེན་འཐབ་ས་མཐོང་ཅི། यो कुरो चाहिँ। ཁྲོམ་ཁ་ལས་སྨན་མ་འདྲཝ་ཚུ་ཐོབ་ད་ཡོད་རུང་མི་སེར་ཚུ་གིས་འཇུ་གེ་ཊོ་ཟེར་མི་སྨན་འདི་ར་ལག་ལེན་འཐབ་སྟེ་སྡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། མ་ལེ་ཤི་ཡ་ལུ་སྦེ་འགོ་འདྲེན་འཐབ་པའི་སྒང་ཨིན་མི་ICC Men's T20 World Cup གི་གོ་སྐབས་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་ཐའི་ལེནཌ་གྱི་སྡེ་ཚན་ལས་ཝི་ཀེཊ་8ཀྱིས་ཕམ་ཡོདཔ་ཨིན་མས། ཏེ་འབྲུག་པའི་སྡེ་ཚན་གྱིས་རཱནསི་83བཟོ་ཚུགས་ཏེ་ཡོདཔ་ད་ཐའི་ལེནཌ་གྱི་སྡེ་ཚན་གྱིས་ཨོ་ཝརསི་11ནང་ར་ཏེ་རཱནསི་83བཟོ་ཚུགས་ཏེ་ཡོདཔ་ཨིན་མས། འགྲན་བསྡུར་འདི་ནང་འབྲུག་པའི་སྡེ་ཚན་གྱིས་མཡན་མར་དང་རྒྱ་ནག་གི་སྡེ་ཚན་ལས་རྒྱལ་ཡོདཔ་ད་ཏེ་མ་ལེ་ཤི་ཡ་དང་ཐའི་ལེནཌ་གྱི་སྡེ་ཚན་ལས་ཕམ་ཡོདཔ་ཨིན། ཏེ་སྡེ་ཚན་འདི་གཟའ་པ་སངས་ཀྱི་ཚེ་རྒྱལ་ཁབ་ནང་ལོག་ལྷོད་ནི་ཨིན་མས། ཏེ་ICC T20གི་དོན་ལུ་ཏེ་གོ་སྐབས་མ་ཐོབ་སྟེ་འབད་རུང་འགྲན་བསྡུར་འདི་ནང་ལས་འབྲུག་པའི་རྩེད་འགྲན་པ་གཞོནམ་ཚུ་ལུ་ཉམས་མྱོང་ལེགས་ཤོམ་སྦེ་ཐོབ་ཡོདཔ་ཨིན་མས། ཏེ་སྡེ་ཚན་འདི་ནང་ལས་སྐྱེས་ལོ་16ལང་མི་བསྟན་འཛིན་རབ་རྒྱས་ཀྱིས་ང་བཅས་རྒྱང་བསྒྲགས་ལུ་འགྲན་བསྡུར་འདི་ནང་ལས་ཉམས་མྱོང་དང་ཡོན་ཏན་ཐོབ་སྟེ་ཡོད་མི་ཚུ་བཤད་དེ་ཡོདཔ་ཨིན། ཨ་ནི་ཊོར་ན་མེནཊ་ལས་ཨེགསི་པི་རི་ཡེནསི་ལེ་ཤ་ར་ཐོབ་ཅི་ལགས། སོ་སོ་ཊིམ་འདི་ཚུ་ནང་རྩེད་ཁོང་གི་བེ་ཊིང་སི་ཊའིལ་དེ་ལས་ཕིལ་ཌིང་སི་ཊའིལ་ཨ་ནི་འདི་ཚུ་ཧ་ལམ་ཅིག་ར་ཐོབ་ཅི་ཞུ་ནི་ལགས། དུས་ཅི་གི་ཊོར་ན་མེནཊ་འདི་ང་ལུ་གནམ་མེད་ས་མེད་ཕན་ཐོགས་ཡི་ཞུ་ནི། ད་བེ་ཊིང་རྐྱབ་པར་འགྱོཝ་ད་འདི་གཙོ་བོ་ར་མེན་ཊལ་སི་ཊོང་དགོ་པས་ཞུ་ནི་སྦེ་ཨིན་ལགས། ག་དེམ་ཅིག་མེན་ཊལ་འདི་སི་ཊོང་མེད་པ་ཅིན་འདི་ག་དེ་སྦེ་ཨའུཊ་འགྱོ་ནི་འདུག་ཞུ་ནི་སྦེ་ཨིན་ལགས། གཙོ་བོ་ར་མེན་ཊལ་འདི་སི་ཊོང་དགོ། དེ་ལས་བོལ་ལྟ་ཡི་ལྟ་ཡི་རྩེ་བ་ཅིན་འདི་ག་བཟུམ་བོལ་འོང་རུང་འབད་ཚུགས་པས་ཞུ་ནི་སྦེ་ཨིན། ཏེ་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། རྒྱལ་ཡོངས་ཨང་ཅན་ངོ་རྟགས་བཅའ་ཁྲིམས་འདི་མི་དབང་མངའ་བདག་རིན་པོ་ཆེའི་ཞབས་ལས་བཀའ་འཁྲོལ་གནང་སྟེ་ཡོདཔ་ཨིན་མས། ICC Men's T20 World Cup གི་གོ་སྐབས་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་ཐའི་ལེནཌ་ལས་ཕམ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་གཞེས་ཚེས་འབད་བ་ཅིན་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་ཁར་ལྷོ་དང་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་རུང་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཚར་ཅིག་ཞུ་གེ། ཏེ་ནངས་པ་རང་ཟླ་6པའི་ཚེས་15གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་བང་མཛོད་བཙུགས་ནི་གོ་མིང་ཞབས་ས་བཅར་ནི་ལཱ་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་དེ་ལས་ཀླུ་ཐེབས་འབདཝ་ལས་ཀླུ་ལུ་གསོལ་མཆོད་ཕུལ་ནི་དང་ཏེ་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་16གཟའ་ལྷགཔ་ལུ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཟླ་སྟོད་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་ཚོང་ལཱ་གསརཔ་དང་ཁྱིམ་ལཱ་གསརཔ་འགོ་བཙུགས་ནི་ཏེ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་ཏེ་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་ནི་དང་ཡང་ན་ www.bbs.bt ནང་ལུ་འབྲེལ་བ་འཐབ་གནང་། སྤ་རོ་རྫོང་ཁག་རྡོ་དཀར་རྒེད་འོག་གསེར་ལུང་དཔག་བསམ་ཁ་མཁན་ཟུར་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་ཐབ་ཚངཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17675083 དང་77774591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇམ་དཔལ་གླིང་རང་ལུགས་མདའ་རྩེད་འགྲན་བསྡུར་འདི་བཀྲ་ཤིས་སྒང་རྫོང་ཁག་ཁང་དམར་ལུ་སྦེ་སྤྱི་ཟླ་8པའི་སྤྱི་ཚེས་27ལས་27ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་སྡེ་ཚན་འདི་ནང་ལུ་རྩེད་འགྲན་པ་ལྔ་དང་འཛུལ་འཐུས་དངུལ་ཀྲམ་སྟོང་ཕྲག་11སྦྲགས་ཐོ་བཀོད་ཀྱི་དོན་ལུ་17660871ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོལ་ར་ཚུ་ཡང་ཨང་དང་པ་ལུ་ལེབ་ཊོབ་དང་ཨང་གཉིས་པ་ལུ་འགྲུལ་འཕྲིན་དེ་ལས་ཨང་གསུམ་པ་ལུ་ཊི་བི་ཨིན་ཆི་32འབད་མི་ཚུ་ཡོདཔ་མ་ཚད་སྔོ་ལྗང་གི་དོན་ལུ་ཀ་རི་མཐོ་ཤོས་རྡོ་གཅལ་མཐོ་ཤོས་དེ་ལས་རྩེད་འགྲན་པ་དྲག་ཤོས་ཚུ་གི་དོན་ལུ་ཡང་གསོལ་ར་ཚུ་ཡོདཔ་ལས་ག་ར་གིས་སྤྲོ་བའི་ངང་ལས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཧེ་མ་ལམ་འདྲེན་ཉེན་སྲུང་དང་སྐྱེལ་འདྲེན་དབང་འཛིན་ཟེར་མི་དང་དེ་བཟུམ་སྦེ་བཟོ་སྐྲུན་གོང་འཕེལ་བསྐྱེད་ཚོགས་ཟེར་མི་གཉིས་གཅིག་ཁར་བསྡེབས་ཏེ་སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་30ལས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ཟེར་བཟོ་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་1ལས་བཟོ་སྐྲུན་དང་འབྲེལ་བའི་འཐུས་ཡིག་ཚུ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་ནང་ལུ་བཏབ་གནང་ཟེར་མས། འཐུས་ཡིག་བཏབ་མི་ཚུ་གིས་ Application Approved for Payment ཟེར་མི་འདི་གསལ་སྟོན་འབད་དེ་ཟླ་ངོ་གཅིག་གི་ནང་འཁོད་བཏབ་དགོ་ཟེར་མས། དེ་བཟུམ་སྦེ་འཐུས་ཡིག་བཏབ་པའི་འབྱོར་འཛིན་ཚུ་ rchodron@bcta.gov.bt ནང་ལུ་བཏང་གནང་ཟེར་ཨིནམ་ད་ www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་འབད་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤུངས་ཐང་ཁ་ཁུ་རུ་ཐང་གི་ཁུ་རུ་ཀུན་ཕན་ཟམ་གྱི་ལྗིད་འབག་ཐེག་པའི་ཤུགས་ཚད་འདི་དུམ་གྲ་ཅིག་མར་ཉམས་འགྱོ་སྟེ་ཡོད་ཟེར་མས། ཟམ་ལག་ལེན་འཐབ་མི་ཚུ་གིས་ཉེན་སྲུང་སྒྲིག་ཐབས་ལུ་ཧེ་མ་རྡོ་མེ་ཊིག་ཊོན་24འབག་ཐེག་པའི་ཤུགས་ཚད་ཡོད་རུང་ད་རེས་ཟམ་འདི་གི་གནས་ཚད་ལྟ་རྟོག་ཚུ་འབད་དེ་ཟམ་འདི་གི་རྡོ་འབག་ནི་གི་ཤུགས་ཚད་འདི་མེ་ཊིག་ཊོན་18ལུ་ཕབ་སྟེ་ཡོད་ཟེར་མས། དེ་འབདཝ་ལས་ད་ལས་ཕར་སྣུམ་འཁོར་ཆེ་བ་ཚུ་རྡོ་མེ་ཊིག་ཊོན་18ལས་བརྒལ་ཏེ་འབག་ནི་ཨིན་པ་ཅིན་ཟམ་འདི་ལག་ལེན་མ་འཐབ་པར་དབང་འདུས་ཟམ་འདི་ལག་ལེན་འཐབ་གནང་ཟེར་མས། དེ་བཟུམ་སྦེ་འབྲེལ་ཡོད་ཡོངས་ཀྱིས་གསལ་བསྒྲགས་འདི་ལུ་ངོས་ལེན་འབད་དེ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིནམ་ད་ག་དེ་ཅིག་སྦེ་ངོས་ལེན་མ་འབད་བར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལོ་འབད་ས་ལུང་ཕྱོགས་ཡིག་ཚང་གི་ཉེན་ཁ་མེད་པ་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་དཔྱད་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་02322600དང་ཡང་ན་ procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟའ་ཆས་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀེ་བ་རྒྱ་ཆེ་དྲགས་སྦེ་འཛུགས་སྐྱོང་འཐབ་སའི་རྒེད་འོག་དང་རྫོང་ཁག་གི་མི་སེར་སོ་ནམ་པ་ཚུ་གིས་རང་སོའི་ཀེ་བའི་ཐོན་སྐྱེད་ཚུ་བསགས་མ་བཞག་པར་གཤམ་འཁོད་ཀྱི་དུས་ཚོད་དང་འཁྲིལ་ཕུན་ཚོགས་གླིང་གི་རིན་བསྡུར་ཁང་ནང་ལུ་འབག་འོང་གནང་ཟེར་མས། འབྲུག་བཟའ་ཆས་ལས་འཛིན་གྱིས་སྤྲོ་བ་ཡོད་མི་སོ་ནམ་པ་ཚུ་ལུ་སྤྱི་ཟླ་9པའི་སྤྱི་ཚེས་1ལས་ཡོངས་འབྲེལ་གྱི་ཐོག་རིན་བསྡུར་འབད་ནི་གི་གོ་སྐབས་ཚུ་ཡང་སྤྲོད་འོང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་02322600དང་ཡང་ན་ procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུ་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། སྤ་རོ་རྫོང་ཁག་རྡོ་དཀར་རྒེད་འོག་གསེར་ལུང་དཔག་བསམ་ཁ་འཁོན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་ཐབ་ཚངཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17675083དང་77774591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇམ་དཔལ་གླིང་རང་ལུགས་མདའ་རྩེད་འགྲན་བསྡུར་འདི་བཀྲ་ཤིས་སྒང་རྫོང་ཁག་ཁང་དམར་ལུ་སྦེ་སྤྱི་ཟླ་8པའི་སྤྱི་ཚེས་27ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་སྡེ་ཚན་འདི་ནང་ལུ་རྩེད་འགྲན་པ་ལྔ་དང་འཛུལ་འཐུས་དངུལ་ཀྲམ་10000སྦྲགས་ཐོ་བཀོད་ཀྱི་དོན་ལུ་17660871ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོལ་ར་ཚུ་ཡང་ཨང་དང་པ་ལུ་ལེབ་ཊོབ་དང་ཨང་གཉིས་པ་ལུ་འགྲུལ་འཕྲིན་དེ་ལས་ཨང་གསུམ་པ་ལུ་ཊི་བི་ཨིནཆ་32འབད་མི་ཚུ་ཡོདཔ་མ་ཚད་སྔོ་ལྗང་གི་དོན་ལུ་ཀ་རི་མཐོ་ཤོས་རྡོ་གཅལ་མཐོ་ཤོས་དེ་ལས་རྩེད་འགྲན་པ་དྲག་ཤོས་ཚུ་གི་དོན་ལུ་ཡང་གསོལ་ར་ཚུ་ཡོདཔ་ལས་ག་ར་གིས་སྤྲོ་བའི་ངང་ལས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཧེ་མ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་ཟེར་མི་དང་དེ་བཟུམ་སྦེ་བཟོ་སྐྲུན་གོང་འཕེལ་བསྐྱེད་ཚོགས་ཟེར་མི་གཉིས་གཅིག་ཁར་བསྡེབས་ཏེ་སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་30ལས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ཟེར་བཟོ་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་1ལས་བཟོ་སྐྲུན་དང་འབྲེལ་བའི་འཐུས་ཡིག་ཚུ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་ནང་ལུ་བཏབ་གནང་ཟེར་མས། འཐུས་ཡིག་བཏབ་མི་ཚུ་གིས་ Application Approved for Payment ཟེར་མི་འདི་གསལ་སྟོན་འབད་དེ་ཟླ་ངོ་གཅིག་གི་ནང་འཁོད་བཏབ་དགོ་ཟེར་མས། དེ་བཟུམ་སྦེ་འཐུས་ཡིག་བཏབ་པའི་འབྱོར་འཛིན་ཚུ་ rchodron@bcta.gov.bt ནང་ལུ་བཏང་གནང་ཟེར་ཨིནམ་ད་ www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་འབད་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤུངས་ཐང་ཁ་ཁུ་རུ་ཐང་གི་ཁུ་རུ་ཀུན་ཕན་ཟམ་གྱི་ལྗིད་འབག་ཐེག་པའི་ཤུགས་ཚད་འདི་དུམ་གྲ་ཅིག་མར་ཉམས་འགྱོ་སྟེ་ཡོད་ཟེར་མས། ཟམ་ལག་ལེན་འཐབ་མི་ཚུ་གིས་ཉེན་སྲུང་སྒྲིག་ཐབས་ལུ་ཧེ་མ་རྡོ་མེ་ཊིག་ཊོན་24འབག་ཐེག་པའི་ཤུགས་ཚད་ཡོད་རུང་ད་རེས་ཟམ་འདི་གི་གནས་ཚད་ལྟ་རྟོག་ཚུ་འབད་དེ་ཟམ་འདི་གི་རྡོ་འབག་ནི་གི་ཤུགས་ཚད་འདི་མེ་ཊིག་ཊོན་18ལུ་ཕབ་སྟེ་ཡོད་ཟེར་མས། དེ་འབདཝ་ལས་ད་ལས་ཕར་སྣུམ་འཁོར་ཆེ་བ་ཚུ་རྡོ་མེ་ཊིག་ཊོན་18ལས་བརྒལ་ཏེ་འབག་ནི་ཨིན་པ་ཅིན་ཟམ་འདི་ལག་ལེན་མ་འཐབ་པར་དབང་འདུས་ཟམ་འདི་ལག་ལེན་འཐབ་གནང་ཟེར་མས། དེ་བཟུམ་སྦེ་འབྲེལ་ཡོད་ཡོངས་ཀྱིས་གསལ་བསྒྲགས་འདི་ལུ་ངོས་ལེན་འབད་དེ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིནམ་ད་ག་དེ་ཅིག་སྦེ་ངོས་ལེན་མ་འབད་བར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལོ་འབད་ས་ལུང་ཕྱོགས་ཡིག་ཚང་གིས་ཉེན་ཁ་མེད་པ་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་དཔྱད་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་0232260000དང་ཡང་ན་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀེ་བ་རྒྱ་ཆེ་དྲགས་སྦེ་འཛུགས་སྐྱོང་འཐབ་སའི་རྒེད་འོག་དང་རྫོང་ཁག་གི་མི་སེར་སོ་ནམ་པ་ཚུ་གིས་རང་སོའི་ཀེ་བའི་ཐོན་སྐྱེད་ཚུ་བསགས་མ་བཞག་པར་གཤམ་འཁོད་ཀྱི་དུས་ཚོད་དང་འཁྲིལ་ཕུན་ཚོགས་གླིང་གི་རིན་བསྡུར་ཁང་ནང་ལུ་འབག་འོང་གནང་ཟེར་མས། འབྲུག་བཟའ་སྤྱོད་ལས་འཛིན་གྱིས་སྤྲོ་བ་ཡོད་མི་སོ་ནམ་པ་ཚུ་ལུ་སྤྱི་ཟླ་9པའི་སྤྱི་ཚེས་1ལས་ཡོངས་འབྲེལ་གྱི་ཐོག་རིན་བསྡུར་འབད་ནི་གི་གོ་སྐབས་ཚུ་ཡང་སྤྲོད་འོང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་0232260000དང་ཡང་ན་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ད་རེས་འཛམ་གླིང་རྒྱལ་ཁབ་ག་ཏེ་ར་འབད་རུང་ང་བཅས་ར་སྒེར་སྡེ་གི་གོང་འཕེལ་དེ་ཚུ་གནམ་མེད་ས་མེད་ཁག་ཆེཝ་སྦེ་བཞགཔ་ཨིན་པས་ཟེར་ཞུ་ནི། དེ་ཚུ་ཁག་ཆེ་དགོ་མི་འདི་གཙོ་བོ་ཅིག་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲིང་འཐེན་ནི་གི་དོན་ལུ་སྒེར་སྡེ་དེ་ཚུ་ཁག་ཆེཝ་སྦེ་བཞགཔ་ཨིན་པས་ཟེར། ང་བཅས་ར་གི་རྒྱལ་ཁབ་ནང་ལུ་ང་བཅས་ར་གི་རྒྱལ་ཁབ་ནང་ཟེརཝ་འབད་ནི་མེད། ཕྱི་རྒྱལ་ཁབ་ནང་ཕྱི་རྒྱལ་ཁབ་ཀྱི་འཛམ་གླིང་རྒྱལ་ཁབ་གཞན་ཁར་ཟེརཝ་འབད་ནི་མེད། དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲིང་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་གི་ཁ་ཐུག་ལས་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་འདི་བརྒྱ་ཆ་60དང་70གི་བར་ན་དགོ་པའི་གི་ སྙན་ཞུ་འདི་ཚུ་དེ་སྦེ་འདུག་ཟེར་ཞུ་ནི། ཨིན་རུང་ད་རེས་ང་བཅས་རའི་གི་རྒྱལ་ཁབ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་སྒེར་སྡེ་གི་ཁ་ཐུག་ལས་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་འདི་ཨིནམ་འདྲཝ་ཅིག་འབད་བ་ཅིན་40%གི་འོག་ཅིག་འབདཝ་ད་གནས་སྟངས་འདི་ཚུ་ལུ་གཟིགསཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་སྒེར་སྡེ་གོང་འཕེལ་འདི་དུས་ཚོད་དང་བསྟུན་ཏེ་གི་སྦེ་གོང་འཕེལ་མ་ཐལ་བའི་གི་རྟགས་མཚན་ཅིག་འདི་ནང་ཐོནམ་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ད་རེས་ང་རའི་གི་ལས་རིམ་འདི་སྒེར་སྡེ་གོང་འཕེལ་དང་འབྲེལ་བའི་གནད་དོན་ཅིག་གདམ་ཁ་རྐྱབ་དགོ་མི་འདི་འདི་ཨིན་ཟེར་ཞུ་ནི་ལགས། ད་འདི་གི་དོན་ལུ་སྒེར་སྡེ་ནང་ལུ་སྟབས་མ་བདེཝ་ག་ཅི་ཡོད་ག། སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་ཐབས་ལམ་ག་ཅི་སྟོན་དོ་ག། སྟབས་མ་བདེཝ་འདི་ཚུ་སེལ་ནི་གི་ཐབས་ལམ་སྟོན་འབད་ཞིནམ་སྒེར་སྡེ་གོང་འཕེལ་ཐལ་བ་ཅིན་ང་བཅས་རའི་གི་རྒྱལ་ཁབ་ཀྱི་དཔལ་འབྱོར་ལུ་དེ་ལས་བརྟེན་ཏེ་གི་སྦེ་ལྷན་ཐབས་ཅིག་ག་ཅི་འབྱུང་ཚུགས་ག། དྲི་ལན་འབད་ནི་གི་དོན་ལུ་ད་རེས་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་རྟ་མགྲིན་དབང་ཕྱུག་ནཱ་བཞུགས་ཏེ་གི་སྦེ་ཡོད་ཟེར། ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ལགས། ད་མ་གཞི་ནཱ་གིས་ག་དེམ་ཅིག་མཁྱེན་ལགས། ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་བློ་གཏད་ས་ཟེར་རུང་ཕུགས་གཏད་ས་ཟེར་རུང་ལོག་ཅི་སོ་ནམ་ལས་སྡེ་འདི་ཨིན་པས། ལོག་ཅི་གློག་མེ་འཕྲུལ་ཁང་འདི་ཚུ་འབདཝ་ད་མཁས་མཆོག་འདི་ཚུ་གིས་ཉེན་བརྡ་ཅིག་ག་ཅི་བཀོདཔ་སྨོ་ཟེར་བ་ཅིན་གློག་འདི་ཁ་བ་ཧྲིལ་བུ་འདི་ནི་གུ་བཏེགས་ཏེ་གི་སྦེ་ལུས་སོཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲིང་ཐལ་ཚུགས་པར་ལཱ་ཁག་འོངམ་སྦེ་ཉེན་བརྡ་བཀོདཔ་ཨིན་པས་ཟེར། དེ་འབདཝ་ལས་བརྟེན་འབྲུག་ཚོང་དང་བཟོ་གྲྭ་ཚོགས་སྡེ་འདི་སྒེར་སྡེ་གོང་འཕེལ་བཏང་ནི་གི་དོན་ལུ་འཛིན་སྐྱོང་འཐབ་མི་དང་བདག་སྐྱོང་འཐབ་མི་གི་གཙུག་སྡེ་མཐོ་ཤོས་ཅིག་འབདཝ་ད་ད་རེས་ནཱ་སྐུ་མགྲོན་སྦེ་ཞུ་མི་འདི་འདི་ཨིན་ལགས། ཨ་ནི་འབདཝ་ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་འབད་བ་ཅིན་གློག་མེ་འཕྲུལ་ཁང་དང་སོ་ནམ་ལས་སྡེ་མེན་པའི་གི་གནད་དོན་གཞན་མི་འབད་རུང་ཐབས་ལམ་གཞན་མི་འབད་རུང་འཆར་གཞི་དང་སྲིད་བྱུས་ག་ཅི་གི་ཐད་ཁར་ལས་འབད་རུང་གསརཔ་བཏོན་འབད་ཞིནམ་ང་བཅས་ར་གི་དཔལ་འབྱོར་གྱི་གནས་སྟངས་སྒྲིང་སྒྲིང་བཟོ་ཚུགས་པའི་གི་ཐབས་ལམ་གཞན་མི་ཅིག་ག་ཅི་གཟིགསཔ་མས་ག་ཟེར་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། དང་པ་ར་ཏེ་ང་བཅས་ར་གི་འབྲུག་རྒྱང་བསྒྲགས་ལས་འཛིན་འདི་ཏེ་ཊི་ཝི་གཟིགས་བཞུགས་མི་འདི་ཚུ་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་ཧབ་ཏ་གཅིག་དེ་ཅིག་ཉིནམ་བཞི་དེ་ཅིག་ཡར་སོ་ནུག། ཏེ་ང་བཅས་ར་ཕར་ལྷུན་རྩེ་ལུ་སྟབས་བདེཝ་མ་བདེཝ་ཐོན་ནུག། ཏེ་ཨ་ནི་འབྱུང་བ་བཞི་གི་ཏེ་སྟབས་མ་བདེཝ་ལས་བརྟེན་ཏེ་སྦེ་ཏེ་ཤི་རྐྱེན་འདི་ཚུ་ཨ་ཙི་ཙི་ཏེ་སྟབས་མ་བདེཝ་ཐོན་ནུག། ཏེ་ཨ་ནི་འདི་ཏེ་ང་བཅས་ར་འབྲུག་ཚོང་དང་བཟོ་གྲྭ་དང་སྒེར་ཡོངས་ཀྱི་ཧོངས་ཐོག་ལས་ཏེ་སེམས་ཕམ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ད་རིས་ནངས་པ་ཅིག་ཁར་ར་ཏེ་ནཱ་བུ་གི་བཟའ་ཚང་འདི་ཚུ་གི་ཏེ་སྐུ་མདུན་ལུ་བཅར་འོང་ཟེར་སེམས་གསོ་ཅིག་ཕུལ་བར་ང་བཅས་འབྲུག་ཚོང་དང་བཟོ་གྲྭ་གིས་བཅར་འོང་ཟེར་ཞུ་ནི་ལགས། ད་ནཱ་གི་ལན་འདི་ཞུ་དགོ་པ་ཅིན་ཏེ་ད་ནཱ་གི་ཨ་རྟག་ར་མགྱོནམ་སྦེ་འབོཝ་གནངམ་ཨིན་པས། ཏེ་ཨ་རྟག་ར་ཚོང་དང་ང་བཅས་ར་སྒེར་སྡེ་གི་ཏེ་དྲི་བ་ར་ཨིན་པས་ལགས། ཏེ་ཨ་ནི་འདི་ང་རའི་ཧོངས་ཐོག་ལས་ཏེ་ག་ཅི་ཧ་གོ་ཡི་ཟེར་བ་ཅིན་ང་བཅས་ར་གི་ཏེ་ད་འབྲུག་ལས་ང་བཅས་ར་བི་བི་ཨེསི་གི་ཏེ་འཐུས་ཚབ་ཀྱིས་ཏེ་ནཱ་གི་གཞི་དོ་བཟུམ་སྦེ་ཏེ་ང་བཅས་ཀྱི་རེ་བ་འདི་ཏེ་ད་རྒྱལ་ཁབ་ནང་ལུ་དཔལ་འབྱོར་འདི་ལེགས་ཤོམ་མེདཔ་ལས་བརྟེན་ཏེ་སྦེ་ཏེ་འཐུས་ཚབ་ཀྱིས་བཞེསཔ་ཨིན་པས་ཟེར། ཏེ་ཨ་ནི་འབདཝ་ད་ནཱ་བུ་རྐྱངམ་ཅིག་མེན་ལགས། ཏེ་ང་བཅས་ར་རྒྱལ་ཁབ་ཀྱི་དམིགས་ཡུལ་འདི་འགྲུབ་དགོ་པ་ཅིན་གཞུང་ཟེར་ཞུ་ནི་མེད། དངུལ་ཁང་ཟེར་ཞུ་ནི་མེད། དེ་ལས་ང་བཅས་ར་ལས་ཁུངས་ཟེར་ཞུ་ནི་མེད། ག་ར་གི་ཧོངས་ཐོག་ལས་ཏེ་ཨ་ནི་བཟུམ་སྦེ་ཏེ་ད་དམིགས་ཡུལ་འདི་གཅིག་གུ་སྦེ་འགྲུབ་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་འདི་ཏེ་ལེགས་ཤོམ་སྦེ་སྒྲིང་སྒྲིང་སྦེ་བཟོ་ཚུགས་ཟེར་ཞུ་ནི་ལགས། ནཱ་གི་དྲི་བ་གི་ལན་འདི་ད་ཞུ་བ་ཅིན་མ་པ་ང་བཅས་ར་ཨི་ཀོ་ནོ་མི་ཌའི་ཝར་སི་ཕི་ཀེ་ཤཱན་ཟེར་ནཱ་གིས་འདི་གསུངམ་ཨིན་པས། ཐུགས་བདེན་ལགས། ནཱ་གིས་ཏེ་ང་བཅས་ར་གི་རྒྱལ་ཁབ་ནང་ད་ལྟོ་ཚོང་འདི་དཔལ་འབྱོར་འདི་ཏེ་གློག་མེ་དང་ཏེ་སོ་ནམ་གུ་བརྟེན་ཏེ་སྡོདཔ་ཨིན་པས་ཟེར། ཏེ་གློག་མེ་འདི་ང་བཅས་ར་ག་ར་གི་རྒྱལ་ཁབ་ནང་ལུ་ག་ར་གི་ཏེ་ད་མི་དབང་འབྲུག་རྒྱལ་བཞི་པ་གི་ཏེ་དམིགས་ཡུལ་འཆར་གཞི་ཏེ་ད་སྒྲུབ་བཞག་མི་འདི་ད་རིས་ང་བཅས་ར་ག་ར་ཏེ་དགའ་བ་དང་སྐྱིད་པ་སྦེ་སྡོད་མི་འདི་ཏེ་ཁོ་དང་སྐུ་དང་གྲིབ་མ་གིས་ཨིན་པས་ཟེར་ལགས། དེ་ལུ་ང་བཅས་ཧོངས་ཐོག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར། དེ་གིས་འདི་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་སྦོམ་སྦེ་ར་ཏེ་ང་བཅས་ར་ནཱ་ཡར་རྒྱས་ཅིག་གཏང་དགོ་རུང་ཏེ་མ་དངུལ་དེ་གིས་སྦེ་སྦོམ་སྦེ་ར་ཕན་ཐོགས་ཡི་ཟེར་ལགས། ཨིན་རུང་ར་མ་པ་ང་བཅས་ར་སོ་ནམ་གྱི་འདི་ཏེ་ད་ང་བཅས་ར་གི་ཏེ་རྒྱལ་ཁབ་ནང་ལུ་རང་དབང་རང་ལངས་ནི་གི་ཏེ་ད་དམིགས་ཡུལ་དང་དེ་ལས་བཟའ་འཐུང་གི་སྲུང་སྐྱོབ་ཕུཌ་སེ་ཀུ་རི་ཊི་ཟེར་དེ་སྦེ་ཞུཝ་ཨིན་པས། ཏེ་ཨ་ནི་འདི་ཏེ་བཞག་དགོཔ་ཨིན་མས་ལགས། ཨིནམ་ད་ལུ་ད་ལོ་ངོ་འབད་བ་ཅིན་30 40ཅིག་ཡར་སོ་ནུག་ལགས། ད་ལྟོ་ཡང་ཏེ་ད་ང་བཅས་ར་ངེས་ཏིག་སྦེ་ག་ཅི་མཛདཔ་སྨོ་ཟེར་བ་ཅིན་ཆུམ་ཅིག་དང་ཏེ་ཧུན་སུར་དེ་ལས་ཤིང་འབྲས་ཏེ་ཨ་ནི་འདི་ཚུ་ཡང་ད་ལྟོ་ང་བཅས་ཀྱིས་ཏེ་རྒྱ་གར་གྱི་མར་ལས་བཏོན་ཏེ་སྦེ་ཏེ་བློ་གཏད་སྡོདཔ་ཨིན་པས་ཟེར། ཨ་ནི་འབདཝ་ད་ང་བཅས་ར་གིས་འདི་ག་ཅི་ཚོར་ཡི་ཟེར་བ་ཅིན་ད་གཞུང་གི་ཧོངས་ཐོག་ལས་འབད་རུང་འདྲ་ ག་ཏེ་གི་ལྷན་ཁག་ཨིན་རུང་འདྲ་ཏེ་ཨ་ནི་འདི་ཚུ་ག་ར་ཁ་བསྡོམས་ཏེ་སྦེ་ཏེ་དེ་གི་ནཱ་ཕར་ལུ་way forward strategic ཐབས་ལམ་གསརཔ་ཅིག་བཏོན་ཏེ་སྦེ་ཏེ་དེ་བཅོ་ཁ་རྐྱབ་མི་དྲག་ག་ཟེར་ལགས། ང་བཅས་རའི་རྒྱལ་ཁབ་ནང་ལུ་ཏེ་སོ་ནམ་གྱི་ག་ཅི་ར་འབད་རུང་ཤིང་འབྲས་ག་ཅི་ར་འབད་རུང་ཏེ་ལེགས་ཤོམ་སྦེ་ར་ཚོགསཔ་ཨིན་པས། ཏེ་ང་བཅས་ད་ལོ་15དེ་ཅིག་གི་ནང་ན་ཡོདཔ་ཅིག་ག་ར་ཨོར་གེ་ནིཀ་ཟེར་ང་བཅས་ར་ནཱ་ལས་ཐོན་སྦེ་ཏེ་གཞུང་གི་སྲིད་བྱུས་ནང་དེ་སྦེ་འདུག་ལགས། ཨིནམ་ད་ལུ་སྲིད་བྱུས་འདི་ཡོདཔ་ཨིན། ཏེ་ང་བཅས་ལཱ་འབད་བལྟཝ་ད་ལུ་ཏེ་དེ་ནང་སྟབས་བདེཝ་མ་བདེཝ་སྦོམ་སྦེ་ར་འདུག་ཟེར་ཨ་ནི་ཞུ་ནི་ལགས། ལགས་ལགས། ད་ལཱ་འབད་དེ་བལྟཝ་ད་ལུ་སྲིད་བྱུས་དང་ལམ་ལུགས་འདི་ཚུ་ནང་སྟབས་མ་བདེཝ་ཡོདཔ་ལས་བརྟེན་ཏེ་གིས་སྦེ་སྒེར་སྡེ་གི་ཁ་ཐུག་ལས་ད་རེས་སོ་ནམ་དང་གློག་མེ་མེན་པའི་གི་ལས་སྡེ་གཞན་མི་འདི་ཚུ་ནང་ལགཔ་རྐྱབ་མ་ཚུགས་པའི་གི་གནས་སྟངས་སྦེ་ཧ་གོ་ནི་ཨིན་པས་ཟེར། ཨ་ནི་འབདཝ་ད་སྒེར་སྡེ་གི་ལཱ་འབདཝ་ད་ལུ་སྟབས་མ་བདེ་བའི་གི་སྲིད་བྱུས་ལམ་ལུགས་འདི་ཚུ་ག་ཅི་ཡོད་ག། དེ་ཚུ་བཅོ་ཁ་རྐྱབ་དགོ་པ་ཅིན་གཞུང་དང་གཅིག་ཁར་མཉམ་འབྲེལ་འབད་དེ་སྦེ་རྐྱབ་ནི་གི་གོ་སྐབས་འདུག་ལགས། དེ་ཚུ་རྐྱབ་ཚུགས་པའི་གི་ཐབས་ལམ་ཅིག་ག་ཅི་སྦེ་མ་གཟིགསཔ་ཨིན་ན་ཟེར་ལགས། ལགས། མ་པ་སྲིད་བྱུས་ནང་ལུ་ཏེ་སྟབས་མ་བདེཝ་ཡོད་ཟེར་ཞུ་ནི་ལགས། ད་རེས་ཚུན་ཚོད་ང་བཅས་ར་རྒྱལ་ཁབ་ནང་གི་ཚོང་པ་ཏེ་རུང་ལེགས་ཤོམ་སྦེ་འགྱོ་མི་འདི་ཚུ་རང་གི་སོ་འདི་ཚུ་རྣམས་ཀྱིས་སྦེ་སྒྲུབ་སྒྲུབ་མས་ཟེར་མནོ་བའི་རེ་བ་སྦོམ་སྦེ་ར་ཡོད་ཡོད་ཟེར། ཁོང་འདི་ཚུ་མ་པ་ང་བཅས་ར་ཚོང་པ་ཆུང་བ་ཟེར་མི་བར་མ་མི་སྦོམ་ཟེར་མི་ག་ར་རྒྱལ་ཁབ་ཀྱི་སྲིད་བྱུས་ལུ་ཏེ་ཧིང་སུ་པང་སུ་ལང་སྟེ་ཡོད། ཏེ་ང་བཅས་ཀྱིས་ཞུ་བ་ག་དེ་སྦེ་ར་ཕུལ་རུང་ར་ཏེ་དུས་ཅི་འདི་ཧིང་སངས་ས་ཅིག་མིན་འདུག་ལགས། ཏེ་ད་དུས་ཚོད་འདི་ནཱ་གིས་གསུངས་མི་ཨི་ཀོ་ནོ་མིག་ཌའི་ཝར་སི་ཕི་ཀེ་ཤཱན་འདི་རན་ར་རན་ཅི་ལགས། ང་བཅས་ར་གི་གོང་དུ་འབད་བ་ཅིན་ག་ར་སྒྲོམ་ཅིག་ནང་བཙུགས་སྦེ་ཏེ་བཅག་ད་པ་ཅིན་ག་ར་བཅག་ད་འོང་ཟེར། ཏེ་ཨ་ནི་འབདཝ་ད་ནཱ་གིས་གསུངས་མི་གི་ཏེ་ད་ཨི་ཀོ་ནོ་མིག་ཌའི་ཝར་སི་ཕི་ཀེ་ཤཱན་འདི་ཏེ་ད་དུས་ཚོད་མ་ཕྱིན་འདི་ཧ་ནི་འདི་ཧ་ར་མི་ཧ་ལགས། ཏེ་ཨ་ནི་འབདཝ་ད་ཏེ་ད་མགྱོགས་པ་ར་ཏེ་གཞུང་གི་ཧུ་ཐོག་ལས་ཨ་ནི་ཅིག་མཛད་དཀའ་བསྐྱང་། གཉིས་པ་ལུ་ང་བཅས་ར་གི་སོ་ནམ་གྱི་ལཱ་འབད་མི་ལུ་ཏེ་གཞུང་གི་ཧུ་ཐོག་ལས་དེ་ནང་ལུ་ཏེ་མ་དངུལ་དང་ཨ་ནི་མེད་ལགས། ད་དཔེ་ཅིག་ཞུ་བ་ཅིན་ན་ཧིང་གཞེས་ཧིང་ང་བཅས་ར་ནཱ་བླམ་བན་དྷ་ཅིག་ཏེ་ད་བལྟ་དགོ་པས་ཟེར་ཕྱི་ཁ་ལས་པིས་100ཀ་ཀོ་ཅིག་ཉོ་སྦེ་སྦེ་སྦེ་ཏེ་བལྟ་ནི་ལོ་5དེ་ཅིག་འགོར་མས་ལགས། ལགས། ཏེ་ཨ་ནི་འབདཝ་ད་ཏེ་དེ་བཟུམ་གྱི་སྲིད་བྱུས་དང་ལམ་ལུགས་དེ་སྦེ་འབད་བ་ཅིན་ཏེ་རྒྱལ་ཁབ་ནང་ང་བཅས་ཀྱི་ནང་ལུ་འབྲུག་ལུ་འདི་ཧོན་སོས་འབད་རུང་འདྲ་ཏེ་ད་ཤིང་འབྲས་འབད་རུང་འདྲ་ཏེ་ཁོ་ར་གི་སི་ཛན་ནང་ར་ཏེ་རུང་བཙུགས་ད་པ་ཅིན་ཟླཝ་བཞི་ལྔ་ཅིག་ནང་ར་སྐྱེ་འོང་ཨིན་མས་ལགས། ཏེ་ཨ་ནི་འབདཝ་ད་ས་ཡི་གི་སྤུས་ཚད་འབད་རུང་ང་བཅས་ནང་དྲག་པས་ལགས། ཏེ་མ་ལ་མ་འདི་ག་ར་ཁོང་གིས་ཏེ་ཀེ་མི་ཀཱལ་འདི་ཚུ་བླུགས། དེ་ལས་མ་ཚོགསཔ་ལས་ཚོགསཔ་བཟོ་བཅུག་སྦེ་སྦེ་ཨ་ནི་བཟུམ་འབདཝ་ཨིན་པས། ཏེ་ཨ་ནཱ་ལུ་ད་ངེ་གི་རེ་བ་དང་རེ་ཞིག་འདི་ཏེ་ཨ་ནཱ་ལས་ཁུངས་འགན་ཁུར་གྱི་གུ་ར་ཕོག་རུང་ར་ཏེ་དེ་དུས་ཚོད་ཅིག་མ་རན་ག་ཟེར། ད་སྲིད་བྱུས་ནང་ལུ་འགྱུར་བ་ཅིག་འབག་འོང་པ་ཅིན་ན་གཞོན་འདི་ཚུ་གིས་སོ་ནམ་ནང་སྤྲོ་བ་སྟོན་མི་འདུག་ལགས། ཤིང་འབྲས་ནང་སྤྲོ་བ་སྟོན་མི་འདུག། ད་ང་བཅས་ར་ཕྱི་ཁ་ལས་ཉོ་མ་དགོཔ་ཅིག་ཏེ་ང་བཅས་ར་ནང་ན་ར་ལོངམ་ཅིག་བཟོ་ད་རུང་ར་ཏེ་དེ་གིས་ཕན་སྦོམ་སྦེ་ར་རྒྱལ་ཁབ་ཀྱི་དཔལ་འབྱོར་ལུ་ཊེཌ་ཌི་ཕི་སིཊ་ཟེར་ཞུཝ་ཨིན་པས། ཏེ་ཨ་ནི་ལུ་ལྷན་ཐབས་སྦོམ་སྦེ་ར་ཐོན་འོང་ཟེར་ཞུ་ནི་ལགས། ལགས། གཅིག་འདི་ང་བཅས་སྒེར་སྡེ་གི་ལཱ་འབདཝ་ད་ལུ་སྲིད་བྱུས་དང་ལམ་ལུགས་ཀྱི་སྟབས་མ་བདེཝ་ཡོད་པའི་གི་མཐོང་སྣང་ཨིན་པས་ཟེར་ལགས། ལོགས་གཅིག་ཁ་ལས་འབྲུག་ཚོང་དང་བཟོ་གྲྭ་ཚོགས་སྡེ་དང་གཞུང་གི་བར་ན་ལུ་འཕྲལ་ཁམས་ཅིག་ཁ་ལས་འབད་བ་ཅིན་འདི་གཟའ་སྤེནམ་ཨ་རྟག་ར་གཅིག་ཁར་སྡོད་དེ་གི་སྦེ་གསུང་གྲོས་གནང་ནི་གི་གོ་སྐབས་དང་རིམ་པ་འདི་ཚུ་ཡང་སྒྲིག་སྟེ་གི་སྦེ་འདུག། ཨིན་དེ་གི་སྦེ་འབད་རུང་ལོགས་གཅིག་ཁ་ལས་ལོ་བཅུ་ཕྲག་གཅིག་དེ་ཅིག་གི་ཧེ་མ་གི་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་སྒེར་སྡེ་གོང་འཕེལ་གྱི་ལོ་རྒྱུས་འདི་ཚུ་ཁྲིམས་བཟོ་ས་གི་ས་གོ་ནང་འབད་རུང་སྲིད་བྱུས་བཟོ་ས་གི་ས་གོ་ནང་འབད་རུང་ལོ་རྒྱུས་ཅིག་ཅིག་ར་ཐོན་པས་ཟེར། ཨིན་དེ་གི་སྦེ་འབད་རུང་ད་ལྟོ་གི་བར་ན་ཡང་སྒེར་སྡེ་གོང་འཕེལ་བཏང་ནི་ནང་ལུ་སྲིད་བྱུས་དང་ལམ་ལུགས་ཀྱི་སྟབས་མ་བདེ་ཟེརཝ་ད་དེ་དུམ་གྲ་ཅིག་འདྲ་མི་ཆགས་པས་ཟེར་ལགས། ཨ་ནི་འབདཝ་ད་ཡང་ཅིན་སྒེར་སྡེ་གི་ཁ་ཐུག་ལས་གཞུང་ལུ་མཉམ་འབྲེལ་འབད་ནི་ར་ཞན་སོཔ་ཨིན་ན། ཡང་ཅིན་གཞུང་ལུ་མཉམ་འབྲེལ་འབད་དེ་གི་སྦེ་འབད་རུང་གཞུང་གི་ཁ་ཐུག་ལས་ཐབས་ལམ་ཅིག་སྟོན་མ་ཚུགས་པར་ལུས་སོ་ག་ཟེར་མི་ཅིག་ལགས། ལགས། ད་ནཱ་ལུ་འདི་དཔེ་སྦེ་ཞུ་གེ་ལགས། ང་གིས་མ་པ་ང་བཅས་ཀྱི་ཚོང་པ་ཡོངས་ལུ་འདི་སྲིད་བྱུས་ནང་ལུ་ད་ཏེ་ད་ལས་ང་བཅས་ར་བིའུ་རོ་ཀེ་སི་ཟེར་ཞུཝ་ཨིན་པས། དེ་ལས་རེཌ་ཊེཔ་ཏེ་ཨ་ནི་འདི་ཚུ་གི་ཏེ་ད་སྟབས་མ་བདེཝ་ལས་བརྟེན་ཏེ་སྦེ་ཏེ་ང་བཅས་འདི་ཧིང་སུ་པང་སུ་ལཱ་འདི་ཏེ་ལཱ་འབད་མ་ཚུགས་མི་འདི་དེ་ལས་བརྟེན་ཏེ་ཨིན་ཟེར། ལམ་འབད་རུང་ར་ང་བཅས་ར་གོ་ཝར་ནེནསི་ཟེར་ཞུཝ་ཨིན་པས་ལགས། Ease of doing business། ཏེ་ཨ་ནི་འདི་མ་པ་ལས་ར་མེད་ཟེར་ལགས། ཏེ་ཨ་ནི་འབདཝ་ད་ཏེ་ང་བཅས་ཧོངས་ལས་འདི་ཏེ་ད་དཔེ་ཅིག་ད་ནཱ་གིས་ང་བཅས་ཀྱིས་ཞུཝ་ད་ལུ་ནཱ་གིས་ཏེ་ཡོདཔ་ཅིག་ཆ་བཞག་མི་བཏུབ་པས། ཏེ་ད་དཔེ་སྦེ་ཅིག་ང་ཞུ་གེ་ལགས། ད་ང་བཅས་ཀྱིས་རྒྱུན་ཅིག་ཚོང་གི་དོན་དག་ལས་སྦེ་ཉིནམ་གཉིས་ཏེ་ང་བཅས་ཀྱིས་ཚོང་གི་ལམ་ནང་ལས་སྦེ་ཏེ་ ཏེ་SDF སྤྲོད་མི་དགོ་པའི་ནང་འབོཝ་ཨིན་པས་ལགས། དེ་ལས་ཁོ་ཉིནམ་གསུམ་འདི་བརྟག་བཤེར་འབད་ནི་ཟེར་བ་ཅིན་ད་ལྟོ་ཡང་ང་བཅས་ཀྱི་སྲིད་བྱུས་ནང་ལུ་ཏི་རུ་བཏབ་སྟེ་སྦེ་ཏེ་ཁོང་གི་ཕར་ལུ་སིསི་ཊེམ་ར་མིན་ནུག་ལགས། ཏེ་ཨ་ནི་འབདཝ་ད་ཉིནམ་གསུམ་ནང་སྡོད་པ་ཅིན་ང་བཅས་ར་SDF བཏབ་ནི་ཨིན་མས་པ་ལགས། དེ་སྦེ་ཨ་ནི་སིསི་ཊེམ་ནང་ང་བཅས་ཀྱིས་འབདཝ་ད་མ་པ་ལས་མི་བཏུབ་པས་ལགས། ཨ་ནི་སིསི་ཊེམ་ར་ད་ལྟོ་བཟོ་བཟོཝ་མིན་ནུག་ཟེར། ད་དཔེ་སྦེ་ཅིག་ང་གིས་ད་ལྟོ་དཔེ་སྦེ་ཞུ་དཔ་སྨོ། ཏེ་ཨ་ནི་བཟུམ་སྦེ་ཅིག་ནང་ལས་རང་རང་ས་ཨ་ནི་སྨོ་ལགས། ང་བཅས་ཀྱི་རྒྱལ་ཁབ་ནང་ལུ་རང་རང་ས་གི་ལྷན་ཁག་དང་ཏེ་ལས་ཁུངས་འདི་ཚུ་ཕྱག་ལཱ་ག་དེ་སྦེ་གནངམ་སྨོ་ཟེར་བ་ཅིན་སྲིད་བྱུས་འདི་ལེགས་ཤོམ་བཟོ་དོ་བའི་ནང་གི་ཕར་ལུ་ལྷོད་པའི་སྒང་ལས་ཁྱོད་ར་གི་དཔང་འདི་བདག་འཛིན་འབད་ནི་མ་གཏོགས་ཏེ་ང་བཅས་ར་གི་རྒྱལ་ཡོངས་ཀྱི་དམིགས་ཡུལ་འདི་ཏེ་དེ་འདི་ང་གིས་ཧིང་སངས་ས་སྦེ་ཅིག་མ་མཇལ་ཟེར། ག་ར་སྤྱི་བསྡོམས་སྦེ་ཚོང་པ་ཨིན་ཟེར་དམའ་ཕབ་རྐྱབ་ནི་མེན་པར་རྒྱལ་ཁབ་ཀྱི་མི་སེར་ཨིན། ཏེ་ཁོང་ལུ་ཆ་རོགས་འབད་དགོཔ་ཁག་ཆེ་ཟེར། སྲིད་བྱུས་མ་བཏུབ་པ་ཅིན་མི་བཏུབ་པས། དེ་ལས་མ་པ་ལས་ར་ད་རུང་མ་པ་ལས་ར་ང་བཅས་ར་རྒྱལ་ཁབ་ཀྱི་བཅའ་ཁྲིམས་ཁྲིམས་ལུགས་དང་འཁྲིལ་ཏེ་སྦེ་ང་བཅས་ཀྱིས་ལཱ་མ་འབད་བ་ཅིན་མགུ་ཏོ་གུ་ལས་ར་དེ་འདི་འབད་མི་ཆོག་ཟེར། ཏེ་མ་པ་ང་བཅས་ཀྱིས་ཏེ་ང་བཅས་ར་གིས་འབད་ཆོག་མི་འདི་རྐྱངམ་ཅིག་འབདཝ་མ་གཏོགས་མ་འབད་མི་ཆོག་མི་འདི་ཏེ་ང་བཅས་ཀྱིས་ང་བཅས་རང་རང་ས་གི་ཚོང་པ་གི་སྦྱིན་བདག་གིས་ག་དེམ་ཅིག་ཁོང་ར་གིས་ཤེས། ཏེ་རུང་ཁོང་གིས་དེ་འདི་རྩ་དང་པོ་ལས་ར་གཞུང་ལུ་གནང་བ་མི་ཞུ་ཟེར་དེ་སྦེ་ཞུ་ནི་ལགས། ལགས་ལགས། ད་ཅི་འདི་སྒེར་སྡེ་གི་ཚོང་ལཱ་འཐབ་མི་ཚུ་དང་གཅིག་ཁར་འབྲེལ་བ་རེ་འཐབ། དེ་ནང་ལུ་རང་གིས་ཞིབ་འཚོལ་རེ་འབད་འབདཝ་ལྟཝ་ད་ལུ་སྒེར་སྡེ་གི་ལཱ་འབད་དགོ་པ་ཅིན་ཏི་རུ་བཟོ་དགོ་པས་ཟེར། ཏི་རུ་བཟོ་དགོ་པ་ཅིན་དང་པ་ར་ཏི་རུ་འདི་རང་ལུ་དགོ་པས། ད་རིས་ང་བཅས་ར་གི་རྒྱལ་ཁབ་ནང་ལུ་གནས་སྟངས་ཅིག་ལེགས་ཤོམ་སྦེ་མཇལ་ཏེ་བལྟ་བ་ཅིན་སྒེར་སྡེ་ལུ་སྟབས་མ་བདེཝ་ཅིག་access to finance འདི་ལགས། དངུལ་འབྲེལ་མ་ལང་པའི་གི་སྟབས་མ་བདེཝ་འདི་ད་ལྟོ་གི་ལོ་རྒྱུས་མེན་ལགས། ད་རིས་ཀྱི་བར་ན་ལ་ལུ་ཅིག་བཀག་ཆ་འབད། ལ་ལུ་ཅིག་མར་ཕབ་རྐྱབ། ལ་ལུ་ཅིག་ཡོད་དེ་གི་སྦེ་འབད་རུང་མི་གི་རེ་བ་འདི་འགྲུབ་མ་ཚུགས་པའི་སྒང་ལས་དཀའ་ངལ་འདི་ཡོདཔ་སྦེ་ར་ཆ་བཞག་དགོ་པས་ཟེར། ཨ་ནི་འབདཝ་ད་དངུལ་འབྲེལ་མ་ལང་པའི་གི་ཐབས་ལམ་ཅིག་ནཱ་ལས་ཕར་ད་གཞུང་དང་དངུལ་ཁང་ལུ་ར་བློ་གཏད་སྡོད་རུང་མི་བཏུབ་པས་སྨོ་ལགས། ཨ་ནི་འབདཝ་ད་སྒེར་སྡེ་གི་ཁ་ཐུག་ལས་མ་རྩ་གཞི་བཙུགས་འདི་ཚུ་ལུ་གཙོ་བོ་བཟུང་སྦེ་ཤོན་ཕྱག་ལཱ་གནང་བའི་གི་ཐབས་ཤེས་ཅིག་ག་ཅི་གཟིགས་ཅི་ག་ཟེར་ལགས། ལགས། ད་ཅི་གི་དྲི་བ་གི་ལན་སྦེ་བཏུབ་ལགས། ཨ་ནི་ང་བཅས་ཀྱི་ཚོང་དང་བཟོ་གྲྭ་གིས་ཏེ་ད་ང་བཅས་ར་གི་སོ་ནམ་གྱི་ལཱ་འབད་ནི་གི་དོན་དག་ལས་ཏེ་ཕྱི་ཁ་ལས་ཏེ་ད་རུང་མ་དངུལ་བཙུགས་མི་འདི་ཚུ་དང་གཅིག་ཁར་ལུ་ཏེ་ཁ་སླབ་སྦེ་འབད་འབདཝ་ད་ལུ་ཏེ་ང་བཅས་ཀྱི་སྲིད་བྱུས་ཀྱིས་ཏེ་ང་བཅས་ཀྱིས་མ་དངུལ་འདི་ལེན་མི་ཆོག་པས་ལགས། ཏེ་ཨ་ནི་བཟུམ་གྱི་སྟབས་མ་བདེཝ་ཡོད་འབདཝ་ད་ལུ་ཏེ་ད་ང་བཅས་ཀྱི་ཧོངས་ལས་འདི་ཏེ་ད་ང་བཅས་ར་ཚོང་པ་གིས་ཏེ་ད་ཞུ་མི་འདི་ཏེ་ཡར་གཞུང་ལུ་ཞུ་ནི་དང་བཟུམ་བཟུམ་ཅིག་སྦེ་བར་ན་ལུ་ཏེ་སྲིད་བྱུས་ནང་ལུ་སྒྲིག་ཁ་བཟོ་ནི་མ་གཏོགས་access to finance ནང་ལུ་ཏེ་ང་བཅས་ཀྱིས་ག་དེ་སྦེ་བལྟ་ཡི་ལགས། ཏེ་ད་ང་བཅས་ཀྱིས་མའི་ཀོརོ་ཕའི་ནཱནསི་ཞུཝ་ཨིན་པས། ཏེ་ཨ་ནི་ཅིག་འགོ་བཙུགས་ནི་སྦེ་ཏེ་རུང་ཧེ་མ་ADB གིས་མ་དངུལ་ཅིག་གནང་སྦེ་འབད་འབད་ཏེ་དེ་གིས་ང་བཅས་ཀྱི་ཚོང་པ་རྣམ་ཅོ་ཆུང་བ་འདི་ཚུ་ལུ་ལེ་ཤ་ར་ཕན་ཐོགས་ཡི་ཟེར་ལགས། ཏེ་ད་བར་ན་ཀོ་ལས་NPL ཨ་ཙི་མངམ་ཐོན་སྦེ་འབད་ཏེ་རུང་BDB གི་ཧོངས་ལས་ད་དེ་སྦེ་འབད་བ་ཅིན་ང་བཅས་ཀྱི་མ་རྩ་ཡང་བཞག་ནི་མས་ཟེར་ཏེ་སྒོ་བསྡམས་སྦེ་འབདཝ་ད་ཏེ་ང་བཅས་ར་ཡིག་ཚང་གི་ཧོངས་ལས་སྦེ་ད་ཨ་ནི་ང་བཅས་ར་གིས་འབདཝ་མི་དྲག་ག་ཟེར། ཉེན་ཁ་ཡོད་རུང་ད་ཉེན་ཁ་འབག་དགོ། ཏེ་NPL གི་ཏེ་བཀག་ཐབས་སྦེ་ཏེ་ཐབས་ལམ་བཏོན་ཏེ་སྦེ་ཏེ་དེ་འབད་ནི་ཟེར་ཏེ་ང་བཅས་ཀྱིས་ཏེ་ཡར་རྒྱ་གར་གྱི་སྐུ་ཚབ་ཀྱི་ས་ནང་ཞུཝ་ད་ཏེ་ཅིག་འབུམ་ཀ་རོར་20དེ་ཅིག་ས་ཡ་20དེ་ཅིག་འོང་ནི་མས་ལགས། ཏེ་ཨ་ནེམ་ཅིག་རུང་གནང་གེ་ཟེར་གསུངམ་ད་ཏེ་ང་བཅས་དངུལ་རྩིས་ལྷན་ཁང་གི་སྲིད་བྱུས་དང་འཁྲིལཝ་ད་ཏེ་ང་བཅས་ཀྱིས་ལེན་མི་ཆོག་པས་ལགས། ཏེ་ཨ་ནི་བཟུམ་གྱི་ཏེ་སྟབས་མ་བདེཝ་སྦོམ་སྦེ་ར་ཡོད་ཡོད་ཟེར། ཏེ་སོ་སོ་མ་དངུལ་ང་བཅས་ར་གི་ECB ཟེར་External Commercial Borrowing ཟེར་ཅིག་ཡོད་ལགས། ཏེ་ཨ་ནཱ་ལས་ལེནམ་ད་ཏེ་དེ་ར་དེ་རུང་ད་རིས་གཞུང་གིས་ཨ་ཙི་ཆ་རོགས་མཛད་ཡི། སྟབས་མ་བདེ་མི་འདི་ཚུ་ང་བཅས་ར་ཚོང་པ་གིས་ཏེ་མ་དངུལ་ལེན་པ་ཅིན་ཏེ་འཇམ་ཏོང་ཏོ་སྦེ་བཟོ་ཡི་ལགས། ཏེ་ཨ་ནི་འདི་རུང་ད་རིས་གཞུང་ལུ་བཀའ་དྲིན་ཆེ་གོ། ཏེ་ད་གཞན་མི་གི་ཏེ་ད་སྒོ་ཕྱུགས་ང་བཅས་ཀྱི་མ་དངུལ་ལེན་ནི་གི་སྒོ་ཕྱུགས་འདི་རྒྱལ་ཁབ་ཀྱི་ཏེ་སྲིད་བྱུས་ནང་ར་མིན་ནུག། ཏེ་ཨ་ནི་འབདཝ་ད་ང་བཅས་ལགཔ་བསྡམ་བཞག་བཞགཔ་བཟུམ་ཅིག་ར་ཨིན་ལགས། ཏེ་ཨ་ནི་འབདཝ་ད་མ་དངུལ་ནང་འདི་ཏེ་ང་བཅས་ཀྱིས་ཆ་རོགས་འབད་མི་ཚུགས་པས། ཏེ་ང་བཅས་ཀྱིས་འབད་ཚུགསཔ་ཟེར་རུང་ར་ཏེ་ད་སྲིད་བྱུས་ནང་ལུ་གཞུང་གི་སྲིད་བྱུས་བཟོ་བཞག་མི་འདི་ཏེ་རང་གི་ཚོང་པ་གི་སྐུ་ཚབ་སྦེ་ཏེ་གཞུང་དང་གཅིག་ཁར་ལུ་ཞུ་བ་འདི་ཚུ་ཕུལ་སྦེ་སྦེ་ཏེ་སྟབས་མ་བདེ་མི་འདི་སེལ་ནི་གི་ཏེ་ད་ལྟོ་ཨ་ནི་བཟུམ་ཅིག་སྦེ་ང་བཅས་ཀྱིས་ལཱ་འདི་དེ་སྦེ་འབད་དོ་ཟེར་ཞུ་ནི། ལགས། ལོག་ཅིག་ཁ་ལས་ང་བཅས་དངུལ་འབྲེལ་མ་ལང་པའི་གི་སྟབས་མ་བདེཝ་འདི་སྐྱིན་འགྲུལ་ལོག་དུས་ཚོད་ཁར་བཏབ་མ་ཚུགས་པའི་གི་གནད་དོན་ལས་བརྟེན་ཏེ་ཨིནམ་འདྲཝ་ཅིག་འབད་བ་ཅིན་ལོག་ཅིག་ཁ་ལས་འཛོལ་བ་ཅིག་ང་བཅས་སྒེར་སྡེ་གི་ཚོང་ལཱ་འཐབ་མི་ཚུ་ལུ་ཡང་མེད་ག་ཟེར་མི་ཅིག་ཐུགས་བཞེད་གནང་དགོཔ་འདུག་ཟེར་ལགས། དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་ང་བཅས་སྒེར་སྡེ་ནང་ལས་ཕར་ཕྱག་ལཱ་གནང་མི་ཚུ་གི་ཐབས་ཤེས་དང་གནས་སྐབས་རིག་པ་དང་རིག་རྩལ་འདི་ཚུ་གོང་འཕེལ་བཏང་ནི་གི་དོན་ལུ་ཐབས་ལམ་སྒྲིག་ནི་གི་དུས་ཚོད་རེ་མ་རན་པས་ག་ཟེར་ལགས། ལོག་ཅིག་ཁ་ལས་ང་བཅས་ར་སྐྱིན་འགྲུལ་ལུ་ཞུ་སྦེ་སྦེ་མ་རྩ་འདི་ རང་གིས་བཅོས། མ་རྩ་འདི་གཞི་བཙུགས་འབད་ཚར་ཞིནམ་ལས་དེ་ནང་ལས་ཁེབ་ས་བཏོན་ཏེ་གི་སྦེ་རང་གི་མགུ་རང་གིས་འདྲོངས་ནི་ཕར་བཞག། ཐ་ན་རང་གིས་ལེན་མི་མ་རྩ་གི་སྐྱེད་མ་ཡང་རང་གིས་བཙུགས་མ་ཚུགས་པའི་གི་གདོང་ཁ་གུ་འབདཝ་ད་ཐབས་ཤེས་དང་གནས་སྐབས་ཅིག་གཞན་སུ་ཅིག་ཡོདཔ་འདྲས་ཟེར་ལགས། ཚོང་ལཱ་འཐབ་མི་ཚུ་ལུ། གཞན་པ་ཅིན་འདི་གི་ཐབས་ཤེས་དང་གནས་སྐབས་འདྲི་ནི་འདི་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་འགན་ཁུར་ཨིན་པས་པ་ལགས། ཨ་ནི་འབདཝ་ད་རིག་རྩལ་གོང་འཕེལ་བཏང་ནི་གི་ཐབས་ཤེས་ཅིག་ག་ཅི་འདྲི་དོ་ག་ཟེར། ལགས་སོ། མ་པ་ནི་ང་བཅས་ཀྱི་རྒྱུན་འགྲུལ་འདི་ཏེ་ང་བཅས་ར་དངུལ་ཁང་ནང་ལས་ལེནམ་ད་ད་རེས་ཚུན་ཚོད་འདི་ག་ར་གཏའ་མ་བཞག་སྟེ་སྦེ་ཏེ་རྒྱུན་འགྲུལ་འདི་དེ་སྦེ་ལེནམ་ཨིན་ལགས། ལགས་སོ། ཏེ་ཨ་ནི་འབདཝ་ད་དེ་ནང་འདི་ཉེན་ཁ་འདི་ཏེ་ང་བཅས་ར་གི་དངུལ་ཁང་འདི་ཚུ་ལུ་ཉེན་ཁ་ག་ནི་ཡང་མེད་ཟེར། ག་ར་ཏེ་རང་གི་འདོད་གཏད་བཞག་སྟེ་སྦེ་ཏེ་མ་དངུལ་འདི་དེ་སྦེ་ལེནམ་ཨིན་ཟེར་ང་བཅས་ཀྱི་ཧོངས་ལས་འདི་ཏེ་དེ་སྦེ་ཞུ་ནི་ཨིན་ལགས། ལགས་སོ། ཏེ་Skill Workforce and Education ཟེར་སླབ་མས་ལགས། Quality Education ཟེར། མ་པ་ཨ་ནི་འདི་ད་ཏེ་ང་གིས་བལྟཝ་ད་འདི་ང་ར་གི་བསམ་འཆར་ཨིན། ཏེ་ད་ང་བཅས་ར་གི་གཞུང་གི་ཐབས་ལམ་ཅིག་བཏོན་དོ་འོང་ག་ཡང་མ་ཤེས། ཏེ་ང་བཅས་འདི་དེ་སྦེ་མ་གོ་ལགས། བཏོན་དགོཔ་བཟུམ་སྦེ་ཏེ་ང་བཅས་ཧོངས་ལས་དྲན་གསོ་བཟུམ་ཅིག་སྦེ་ཏེ་གཞུང་ལུ་ཞུཝ་ཨིན། ཝརཀ་ཕོརསི་དང་ཀོ་ལི་ཊི་ཨེ་ཇུ་ཀེ་ཤཱན་འདི་ང་བཅས་ར་གི་ཁྲོམ་གྱི་ནང་ལུ་ཏེ་དམརཔོ་དགོ་ནི་ན་དཀརཔོ་དགོ་ནི་ན་སེརཔོ་དགོ་ནི་ན་ཨ་ནི་དང་འཁྲིལ་ཏེ་སྦེ་དེ་ལས་ང་བཅས་ར་གི་ཨ་ལུ་ལུ་དཔེ་ཆ་སྟོནམ་ད་ཨ་ནི་དང་འཁྲིལ་ཏེ་སྦེ་འབད་ད་པ་ཅིན་ཏེ་དེ་ནང་ལུ་ད་ལོག་སྦེ་འགྱོ་དགོཔ་མིན་འདུག་ཟེར་ལགས། ཀྲིག་ཀྲི་སྦེ་ཁོ་ར་གི་ཧོ་ཁོ་ནང་ཁོ་ར་ཚུད་ནི་མས་ལགས། ཏེ་ཨ་ནི་བཟུམ་ཅིག་ཏེ་ད་མིན་འདུག་ད་མ་ཟེརཝ་ད་ལགས། གཉིས་པ་ལུ་ང་བཅས་ལུ་ཁྱད་ཆོས་སི་ཀིལ། ཏེ་སི་ཀིལ་འདི་ཏེ་ཁྱད་ཆོས་འདི་ཚུ་ཡང་ཏེ་ད་རེས་ཚུན་ཚོད་འདི་ཏེ་ང་བཅས་ར་ག་ར་གིས་གཟིགས་ས་ཨིན། ག་ཅི་ར་འབད་རུང་ཕྱི་ཁ་ལུ་བློ་གཏད་དགོཔ་ལགས། ཏེ་ཨ་ནི་འབདཝ་ད་ང་བཅས་ར་ནང་ན་ལུ་ད་ཨ་ནི་སི་ཀིལ་ཌི་ཝེ་ལོབ་མེནཊ་ཅིག་ཏེ་ད་ཁྲོམ་གྱི་ང་བཅས་ར་ཁྲོམ་ནང་ལུ་དགོཔ་གི་ངེས་ཏིག་འདི་ཏེ་ད་ང་བཅས་ར་གིས་ར་ཏེ་ད་ཊེ་ནིང་ཅིག་ཏེ་གཞུང་གི་ཧོངས་ལས་ཆ་རོགས་འབད་འབད་བ་ཅིན་ཏེ་ང་བཅས་ར་ནཱ་ར་མ་ལང་ལངམ་སྦེ་ཐོན་ནི་ཨིན་པས་ཟེར་དེ་སྦེ་ཞུ་ནི། ལགས་ལགས། ད་ལྟོ་ཡོད་པའི་གི་སྲིད་བྱུས་དང་ལམ་ལུགས་ཀྱི་ནང་འཁོད་ནང་ལུ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་སྦེ་རིག་རྩལ་གོང་འཕེལ་བཏང་ནི་གི་ཐབས་ལམ་ཅིག་ག་ཅི་སྦེ་སྒྲིག་མ་ཚུགས་ག་ཟེར་ལགས། ཨིན་ཅི་མིན་ཅི་གཞུང་དང་མཉམ་འབྲེལ་འབད་དེ་གིས་སྦེ་ར་རིག་རྩལ་གོང་འཕེལ་བཏང་དགོ་ག། ཡང་ཅིན་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་སྦེ་དམིགས་བསལ་གྱི་ལས་རིམ་རེ་འགོ་འདྲེན་འཐབ་སྦེ་དམིགས་བསལ་གྱི་ལས་རིམ་རེ་འཆར་གཞི་བཀྲམ་སྟེ་གིས་སྦེ་དེ་མཛད་ཐབས་ཅིག་མི་འབྱུང་ག་ཟེར་ལགས། ལགས། མ་པ་ང་བཅས་ཀྱི་ཚོང་དང་བཟོ་གྲྭ་གི་འགན་ཁུར་ཏེ་ད་རེས་ཚུན་ཚོད་འབག་སྟེ་ཡོད་ལགས། ང་བཅས་ར་གི་གཞུང་གིས་ཏེ་རོགས་རྩ་འགེངས་ཏེ་སྦེ་ང་བཅས་ར་གི་སྒེར་སྡེ་གི་ནང་ན་ལུ་ཡང་སྟབས་བདེཝ་མ་བདེཝ་སེལ་ནི་གི་འདི་ལོ་གསུམ་དེ་ཅིག་སྤར་ཆ་ཨིན། ཏེ་དེ་ལེགས་ཤོམ་ཅིག་འགྱོ་མ་ཚུགས། ཏེ་ཁ་ཙ་ཨ་ནེམ་འབདཝ་ད་ང་བཅས་ཚོང་དང་བཟོ་གྲྭ་གིས་ཏེ་ང་བཅས་ར་གི་སྒྲོམ་བཟོ་མི་དང་དེ་ལས་ང་བཅས་ར་གི་སོ་མིལ་གྱི་འཕྲུལ་ཁང་ལཱ་འཐབ་མི་འདི་ཚུ་གི་བར་ན་ཡང་ཏེ་ང་བཅས་ར་གཞུང་གི་ལས་ཁུངས་འདི་ཚུ་ག་ར་བྱོན་སྦེ་སྦེ་ཏེ་ང་བཅས་ཀྱིས་ཨ་ནི་འདི་ཕྱི་ཁ་ལས་སྒྲོམ་འདི་ཕྱི་ཁ་ལས་ཉོ་མི་ཆོག་པས། ཏེ་ང་བཅས་ཀྱིས་ཨ་ནི་བཟུམ་སྦེ་འགོ་འདྲེན་འཐབ་ཅི་ཟེར། གཉིས་པ་ཏེ་ད་རེས་རོགས་ང་བཅས་ར་ཡར་མོའིསི་གི་ཏེ་ད་བློན་པོ་དང་དྲུང་ཆེ་གི་ཧོངས་ལས་སྦེ་ང་བཅས་ར་ཕྱི་རུ་བ་ཛ་དགུ་དགུ་ཚུན་ཚོད་བ་ཛ་10ལས་ཏེ་ད་བ་ཛ་ལས་མར་ཐུག་པ་དང་མོག་མོག་བཙོང་སྡོད་མི་འདི་ཚུ་དམག་མི་དང་ཏེ་རུང་ཨ་ནི་ཅིག་ཅར་འོང་མི་མི་འདི་ཚུ་འོངམ་ད་འགྱོ་འགྱོ་དགོ་པས། ཨ་ནི་བཟུམ་སྦེ་ང་བཅས་ཀྱིས་མང་ཤོས་ཅིག་མཐོང་སྦེ་གཞུང་གིས་ཏེ་རུང་ཐུགས་བསམ་ལེགས་ཤོམ་གནང་སྦེ་སྦེ་ཏེ་དེ་ང་བཅས་ཀྱིས་སེལ་ཡི་ལགས། ལགས། ཏེ་ད་ངེས་ཏིག་རུང་ཁོང་ར་གི་ལག་ཁྱེར་ཡོདཔ་བཟུམ་སྦེ་ཏེ་ཨི་ཀུ་གུ་ལས་མར་དཔྱང་། དེ་ལས་ཕྱགས་སྙིགས་འདི་ཚུ་རུང་ཁྲོམ་གྱི་ཧོངས་ལས་ཏེ་སྒྲོམ་རེ་རེ་ཁོང་ར་གི་སྦོ་ལོགས་ཁར་བཀལ་ག་ཐོབ་ས་ལས་ཕར་བཙོང་མི་ཆོག་པས་ལགས། ས་གོ་གཅིག་ནང་ཏི་རུ་རུ་སྦེ་སྡོད། ཏེ་རུང་ཐུག་པ་འཐུང་མི་ཡོད་པ་ཅིན་ཏེ་རུང་ཨ་ནཱ་འོང་འཐུང་། བཀོ་ནི་རུང་ཨ་ནཱ་བཀོ། ཏེ་ཕྱགས་སྙིགས་རུང་ང་བཅས་ར་གི་ཁྲོམ་གྱི་ཧོངས་ལས་ཏེ་ཁོང་གིས་ཕྱགས་མི་དགོ། དྲོ་པ་ཁོང་གིས་ག་རི་གིས་འབག་གེ་མནོ། བཙོང་ར་ནང་བདག་འཛིན་འབད་བཞག་ད་ཟེར་སྒྲོམ་འདི་ཚུ་ཡང་གནང་སྦེ་ཏེ་མ་པ་ཨ་ནི་བཟུམ་གྱི་ཏེ་ད་ང་བཅས་ཀྱི་ཧོངས་ལས་འདི་ཆ་རོགས་འབད་དོ། ད་དེ་གིས་མ་ཚད་པར་ད་རེས་ང་བཅས་ར་མོའིསི་གི་བློན་པོ་ཀརྨ་གིས་ཏེ་རུང་ང་བཅས་ཀྱི་འབྲུག་ཚོང་དང་བཟོ་གྲྭ་གི་འཚེམ་བཟོ་ཊེ་ལ་རིང་སྨོ་ལགས། ཨ་ནི་བཟུམ་འདི་ད་ང་བཅས་ཀྱིས་ཡོདཔ་ཅིག་སྟོང་ཕྲག་ཁ་ཅིག་ཏེ་མཉམ་འབྲེལ་གྱི་ང་བཅས་ལཱ་གཡོག་ལྷན་ཁག་གི་མཉམ་འབྲེལ་དང་འཁྲིལ་ཏེ་སྦེ་ཧེ་མ་ལས་ར་ཏེ་སྦྱོང་བརྡར་འདི་ཚུ་མ་བཏུབ་སྦེ་བྱིན་ཡི་ལགས། ཏེ་ད་ད་རེས་འབདཝ་ད་ལུ་ཏེ་ད་ང་བཅས་ར་གི་ཨ་ནི་འཚེམ་བཟོ་རྐྱབ་མི་འདི་ཚུ་ཏེ་ག་ཏེ་ལས་མིན་འདུག་ཟེར། གོ་ཅིག་ར་དགོ་རུང་ར་སི་ཀུལ་གྱི་ཨ་ལུ་གི་ཏེ་ཡུ་ནི་ཕོརམ་ཅིག་ར་དགོ་རུང་ར་ཏེ་ད་ལྟོ་ཚུན་ཚོད་ཏེ་མར་རྒྱ་གར་གཡུས་ཁ་ལས་བཙེམ་སྦེ་ལཱ་གཡོག་གི་གོ་སྐབས་འདི་མར་ཕྱི་ཁ་ལུ་བྱིནམ་ཨིན་པས་ལགས། ཏེ་ད་རུང་ཡར་ལས་བློན་པོ་གིས་བཀའ་གནང་སྦེ་ཏེ་ང་བཅས་ཚོང་དང་བཟོ་གྲྭ་གིས་འགོ་འདྲེན་འཐབ་སྟེ་སྦེ་དང་པ་ར་ང་བཅས་ཀྱི་ཏེ་ད་འཚེམ་བཟོ་ག་དེམ་ཅིག་ཡོད་ག་ལགས། ཏེ་ཨ་ནི་མོ་བཏབ་སྦེ་ད་རེས་དུས་ཅི་ཏེ་ད་དུས་ཚོད་གནམ་མེད་ས་མེད་མིན་འདུག། ཏེ་ད་ཁོང་ག་ར་གཅིག་ཁར་འཛོམས། ཁོང་དང་གཅིག་ཁར་ཡི་གུ་གན་རྒྱ་ཅིག་བཟོ། རང་རང་ས་གི་རྫོང་ཁག་ནང་ལུ་དེ་ལས་ཁོང་ར་ག་ར་གུ་རུབ་སྦེ་འབད་ཞིནམ་ལས་ཐོ་བཀོད་རྐྱབ། ཏེ་ ཁོང་ར་ནཱ་མ་རྩ་ཡོད་པ་ཅིན་དེ་ལས་རུང་ཁོང་ར་གིས་སྦེ་ཏེ་མར་ཕྱི་ཁ་ལས་གོ་གི་ཅ་ལ་འདི་མར་ལས་ཉོ། ཁྲལ་འདི་སྤྲོད་མ་དགོ་པར་རུང་གཞུང་གི་ཧུ་ཐུག་ལས་བཀའ་དྲིན་བསྐྱང་ཡི་ལགས། ཏེ་ཨ་ནི་སྦེ་དེ་ལས་གོ་འདི་རུང་ཕར་སའིཛ་ང་བཅས་ཀྱིས་གསུམ་གསུམ་རེ་སི་མོལ་མི་ཌི་ཡམ་ལཱརཇ་ཟེར་ཏེ་ང་བཅས་ཀྱིས་གསུམ་སྦེ་བཟོ་བཞག་ཞིནམ་ལས་དེ་ལས་ཡར་རུང་སི་ཀུལ་གྱི་པིརིན་སི་པཱལ་ལུ་རྩིས་སྤྲོད། དེ་ལས་རུང་ཏི་རུ་འདི་ཡར་ལས་ལེན་སྦེ་པིརིན་སི་པཱལ་གྱིས་ཏེ་ང་བཅས་ར་ཨིན་ཅི་མིན་ཅི་ཏེ་རུང་སི་ཀུལ་ནང་ལས་ཉོ་དགོ་པས། ཏེ་ཉོ་དགོ་མི་འདི་དང་པ་ཟེརཝ་ད་ང་བཅས་ར་གི་ཊེ་ལ་རིང་གི་ལག་གཡོག་ཅིག་ཏེ་3000་དེ་ཅིག་ལུ་ཏེ་ང་བཅས་ཀྱིས་ཏེ་སེལ་ཚུགས་ནི་མས་ཟེར། གཉིས་པ་ལུ་ཏེ་ང་བཅས་རའི་ཧུ་ཐུག་ལས་ར་ཏེ་ད་མར་ལས་ཅ་ལ་འདི་ར་གོ་གི་ཏེ་ད་ཨ་ནི་ར་མར་ལས་ལེན་ད་པ་ཅིན་ཏེ་ད་གོང་ཚད་འབད་རུང་ཏེ་ད་རིས་ནཱ་བ་ཛར་ལས་སྨོ་སྦེ་100 200་དེ་ཅིག་སྨོ་སྦེ་ཏེ་ད་ང་བཅས་ར་གིས་བྱིན་ཚུགསཔ་ད་ཏེ་རུང་ཕར་ང་བཅས་ར་གཡུས་ཁ་ལས་ཕར་བཞུགས་མི་འདི་ཚུ་ལུ་ཏེ་100 200་གིས་ཏེ་གནམ་མེད་ས་མེད་ཕན་ཐོགས་པས་ཟེར། ད་རིས་ཅིག་ང་བཅས་ཀྱིས་ལཱ་ཨ་ནི་འབད་དེ་ཡོད། ཏེ་ཨ་ནི་འབདཝ་ད་ནཱ་གིས་དྲི་བ་གསུངས་མི་འདི་ཏེ་ཅིག་ང་བཅས་ཀྱིས་འདི་འབད་ཚུགསཔ་ཅིག་འདི་ཏེ་གཞུང་དང་གཅིག་ཁར་མཉམ་འབྲེལ་སྦེ་ད་ཨ་ནི་བཟུམ་ཆེ་ཆེབ་དང་ལྷབ་ལྷབ་འདི་ཚུ་ཡོད་མི་འདི་ཚུ་ནང་ལུ་ཏེ་ང་བཅས་ཀྱིས་རུང་གཞུང་ལུ་ཞུ་སྦེ་སྦེ་ཏེ་གཞུང་གི་ཧུ་ཐུག་ལས་ཏེ་དེ་ནང་རྒྱབ་སྐྱོར་གནང་སྦེ་ཏེ་ང་བཅས་ཀྱིས་སེལ་ནི་གི་བར་འདི་འཇམ་དོ་ཟེར་དེ་སྦེ་ཞུ་ནི་ལགས། ལགས་ལགས། གཞུང་དང་མཉམ་འབྲེལ་འབད་དེ་གིས་སྦེ་རིག་རྩལ་གོང་འཕེལ་བཏང་ནི་གི་ཐབས་ལམ་ཚུ་བཏོན་དང་སྟོན་བཞིན་པ་སྦེ་ར་ཡོད་པའི་ལོ་རྒྱུས་སྦེ་གསུངས་ཏེ་ཟེར། ད་རིས་ང་བཅས་ར་གི་རྒྱལ་ཁབ་ནང་སྟབས་མ་བདེཝ་དང་དཀའ་ངལ་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ན་གཞོན་འདི་ཚུ་ལཱ་གཡོག་མེད་པའི་གི་ཚད་གཞི་འདི་ལོ་གཅིག་བ་ལོ་གཅིག་ཡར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 ། ད་རིས་བཟུམ་ཅིག་གི་གནས་སྟངས་ནང་ཨིན་པ་ཅིན་ལཱ་གཡོག་མེད་པའི་ན་གཞོན་ལཱ་གཡོག་མེད་མི་གི་ཚད་གཞི་འདི་ཨིན་པ་ཅིན་བརྒྱ་ཆ་ལས་ཡོདཔ་ཅིག་28་ལྷགཔ་ཅིག་ཨིན་པས་ཟེར། ཨ་ནི་འབདཝ་ད་ན་གཞོན་འདི་ཚུ་གིས་སྒེར་སྡེ་གི་ས་གོ་འདི་ཚུ་ནང་ལས་ཕར་འོང་སྟེ་གིས་སྦེ་ཚོང་ལམ་འདྲཝ་མ་འདྲཝ་རེ་འཐབ་དགོཔ་འདྲཝ་ཅིག་འབད་བ་ཅིན་དེ་གི་ཐབས་ཤེས་དང་གནས་སྐབས་སྟོན་ནི་གི་འགན་ཁུར་ཅིག་འབྲུག་ཚོང་དང་བཟོ་གྲྭ་ལུ་ཕོག་དོ་བཟུམ་མའི་གི་ཚོར་སྣང་བྱུང་ཡི་ཟེར། ཨ་ནི་འབདཝ་ད་ན་གཞོན་འདི་ཚུ་གིས་ད་རེས་ན་གཞོན་འདི་ཚུ་གི་སྤྲོ་བ་ཅིག་ག་ཅི་ལུ་བསྐྱེདཔ་མས་ག་ཟེར། ཁོང་གི་སྤྲོ་བ་དང་འཁྲིལ་འཁྲིལ་གྱི་ཐབས་ཤེས་གནས་སྐབས་ཅིག་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ན་གཞོན་འདི་ཚུ་གི་དོན་ལུ་ག་ཅི་ཅིག་བརྩམ་དོ་ག་ཟེར་མི་ཅིག། ལགས། མ་པ་ད་རིས་ཚུན་ཚོད་འདི་ང་བཅས་ཀྱི་སྒེར་སྡེ་ནང་ལུ་ཏེ་ལཱ་གཡོག་འདི་ཚུ་ཡང་ཏེ་ད་མ་བཏུབ་བཏུབ་སྦེ་བྱིན་ཏེ་ཡོད་ཟེར་ཞུ་ནི་ལགས། ཏེ་ཧོ་ཊེལ་ལས་འགོ་བཙུགས་ཏེ་ཏེ་ད་ཚེམ་བཟོ་ཧེན་ཌི་ཀརཕཊ་འདི་ཚུ་ནང་ལུ་ཡང་ཏེ་རོགས་མི་ཡོདཔ་ཅིག་200 300་སྦེ་ཏེ་ད་ཨ་ནི་བཟུམ་གྱི་ལཱ་འདི་ཚུ་ཡང་ང་བཅས་ཀྱིས་ཏེ་ད་བྱིན་ཏེ་ཡོད་ཟེར་ར་ལགས། ཏེ་ནཱ་ཕར་ལུ་འདི་ད་ཨ་ནི་བཟུམ་གྱི་གནམ་མེད་ས་མེད་ཨ་ཙི་ཙི་ཏེ་ལཱ་གཡོག་གི་དཀའ་ངལ་ཡོད་པ་ཅིན་སི་ཀིལ་རིག་རྩལ་འདི་ཏེ་ད་དཔེ་ཆ་ལྟཝ་ད་ར་ཨ་ནི་ཅིག་ཏེ་རོགས་ཁོང་ར་གིས་དེམ་ནང་བཙུགས་སྦེ་སྦེ་འབད་ད་པ་ཅིན་ཏེ་ལཱ་གཡོག་གི་དཀའ་ངལ་འདི་ཏེ་ད་སྦྱོང་བརྡར་ཐེབས་སྦེ་འབད་དགོཔ་མིན་འདུག་ཟེར། དཔེ་ཆ་ནང་ར་ཏེ་ཨ་ནི་འདི་ཚུ་ཀ་རི་ཀུ་ལམ་ནང་ཨ་ནི་བཙུགས་ད་པ་ཅིན་ཏེ་དེ་གིས་ཧ་ལམ་ཅིག་ཏེ་ང་བཅས་ར་གི་ལཱ་གཡོག་གི་གོ་སྐབས་འདི་སེལ་ར་སེལ་ཚུགས། ཏེ་འགན་ཁུར་ཡང་ང་བཅས་ར་ཚོང་དང་བཟོ་གྲྭ་གི་ཕྱི་རྒྱལ་ཁབ་ནང་ཡང་དེ་སྦེ་ཨིན་ལགས། འཛམ་བུ་གླིང་ནང་ལུ་ཏེ་ལཱ་གཡོག་འདི་ང་བཅས་ར་འབྲུག་ཚོང་དང་བཟོ་གྲྭ་དང་སྒེར་སྡེ་གི་ཧོངས་ལས་ཏེ་ད་ལཱ་གཡོག་འདི་ང་བཅས་ཀྱིས་ག་དེ་དྲག་དྲག་མངམ་འདི་ཏེ་ཟེར་ཨིནམ་ད་ལུ་ཏེ་ང་བཅས་ར་ནང་ལུ་ད་རིས་ཏེ་ད་ལཱ་ཅིག་འབདཝ་ད་ལུ་ཏེ་ད་སྲིད་བྱུས་ཀྱི་ད་ཅི་ལས་ཞུ་དོ་བཟུམ་སྦེ་སྟབས་མ་བདེཝ་ལས་བརྟེན་ཏེ་སྦེ་ཏེ་ད་ང་བཅས་ཀྱི་ཚོང་འདི་ཏེ་ཡར་འགྱོ་མ་ཚུགསཔ་ད་ར་ཏེ་ང་བཅས་ཀྱི་ལཱ་གཡོག་བྱིན་མི་ལུ་ལྟོ་ལོ་སྦེ་ཨ་ཙི་ཙི་འབོར་ཆེ་ཏོག་ཏོ་སྦེ་བྱིན་མ་ཚུགས་མི་ཅིག་ཨ་ནི་ཨིན། ཚོང་འདི་ར་སྒྲིང་སྒྲིང་འགྱོ་བ་ཅིན་ད་རུང་ང་བཅས་ར་སྒེར་སྡེ་ནང་ལུ་ཏེ་ལཱ་འབད་སྡོད་མི་མི་ཡོདཔ་ཅིག་ལོ་30 40་ཡོད་པའི་མི་འདུག་ལགས། ཏེ་ཨ་ནི་འབདཝ་ད་བཙོང་ར་རང་གི་ལཱ་འབད་ཐངས་རུང་སྦྱིན་བདག་གིས་ཏེ་ད་ཕྱག་ཞུ་འབད་སྦེ་ཏེ་ཚོང་འདི་ཏེ་ཡར་འཕར་འགྱོ་བ་ཅིན་ཏེ་དེ་གི་འཐུས་འདི་ཏེ་ག་ར་ང་བཅས་ར་རྒྱལ་ཁབ་ཀྱི་མི་སེར་འབདཝ་ད་དེ་གི་དངོས་གཞི་དང་བསམ་པ་སེམས་བསྐྱེད་འདི་ཏེ་རུང་ང་བཅས་ཀྱི་སྦྱིན་བདག་འདི་ཚུ་གི་ཧོངས་ལས་ད་རིས་ཚུན་ཚོད་འདི་ཏེ་དེ་སྦེ་ར་ཁོང་ལུ་སྐྱིད་སྡུག་གཟིགས་ཏེ་ར་འདུག་ཟེར་དེ་སྦེ་ཞུ་ནི་ལགས། ལགས་ལགས། ད་ཆ་རོགས་འབད་དོ་རྒྱབ་སྐྱོར་ཕུལ་དོ་སྐྱིད་སྡུག་གཟིགས་དོ་ཟེརཝ་ད་ལུ་ན་གཞོན་འདི་ཚུ་ལུ་གོ་སྐབས་ཡོད་པའི་གི་ལཱ་ན་གཞོན་འདི་ཚུ་ལུ་འོས་འབབ་ཡོད་པའི་གི་ལཱ་ཅིག་སྒེར་སྡེ་གི་ཁ་ཐུག་ལས་ག་ཅི་བཟུམ་ར་རྒྱབ་སྐྱོར་གནང་དོ་ག་ཅིག། ཨ་ནི་ཅིག་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ཡང་ཅིན་འཆར་གཞི་བཀྲམ་མི་འདི་ཚུ་ལུ་ན་གཞོན་ཚུ་གི་སྤྲོ་བ་རེ་བསྐྱེདཔ་མས་ག་ཟེར་ལགས། མ་བསྐྱེདཔ་འདྲཝ་ཅིག་འབད་བ་ཅིན་ད་རེས་དུས་ཚོད་དང་བསྟུན་ཐབས་ལམ་འདྲཝ་མ་འདྲཝ་རེ་སྟོན་ནི་གི་དུས་ཚོད་རེ་རན་ཆི་འདུག་པ་ལགས། ཨ་ནི་ཚུ་ཡང་ག་ཅི་མཛད་དོ་ག་ཟེར་ལགས། ལགས་སོ། མ་པ་ང་བཅས་ཀྱི་ལཱ་གཡོག་གི་ནང་དུ་ཏེ་ད་ང་བཅས་ཀྱི་ན་གཞོན་འདི་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་ནི་མེད་ཟེར་ཞུ་ནི་ལགས། ལགས། ཨིན་རུང་ར་ང་བཅས་ཀྱི་ཚོང་དང་བཟོ་གྲྭ་གི་ཧོངས་ལས་ཏེ་ད་ཚོང་གི་གོ་སྐབས་ཏེ་ཨ་ནི་འདི་ཚུ་ནང་ལུ་ཏེ་ལམ་སྟོན་སྦེ་ཏེ་ང་བཅས་ཧོངས་ལས་ཏེ་ཆ་རོགས་འབདཝ་འབད་ཞུ་འབད་དེ་ར་ཡོད། ཏེ་ནཱ་ཕར་འབད་རུང་ཏེ་ང་བཅས་ཧོངས་ལས་ཏེ་ན་གཞོན་འདི་ཚུ་ཚོང་ལཱ་རྐྱབ་ནི་ཨིན་པ་ཅིན་ཏེ་ང་བཅས་ཀྱིས་འབད་དོ་ཟེར། གཉིས་པ་འདི་ང་བཅས་ར་ན་གཞོན་འདི་ཚུ་ཏེ་མ་དངུལ་ access to finance གི་ ཏེ་ཚོང་འདི་འགོ་བཙུགས་ད་འབད་ཏེ་ཨ་ཙི་ཙི་ཡར་སྦོམ་བཟོ་དགོ་པས་འབད་བ་ཅིན་ཏེ་མ་དངུལ་མེད་འབདཝ་ད་ཏེ་སྦོམ་སྦེ་འབད་མི་ཚུགས་པས་ཟེར། ཏེ་ཨ་ནི་ང་བཅས་ཀྱི་ཧུ་ཐུག་ལས་ཨེན་ཇེལ་ཨིན་བེསི་ཊར་ཟེར་རྒྱབ་སྐྱོར་ཟེར་ཏེ་དེ་སྦེ་ཞུཝ་ཨིན་པས། ཏེ་ཨ་ནི་འདི་ཚུ་ང་བཅས་ཚོང་དང་བཟོ་གྲྭ་གིས་འགོ་འདྲེན་འཐབ་སྟེ་སྦེ་ཏེ་རོགས་ཨ་ལུ་འདི་ཚུ་ལུ་ཏེ་ད་ཁོང་ར་ལཱ་འབད་སྡོད་མི་ནང་ལུ་ཏེ་ད་ཟླཝ་གཅིག་ང་བཅས་ཀྱིས་ཊེ་ནིང་བྱིན། དེ་ལས་ཁོང་30་འབད་བ་ཅིན་དེ་ནང་ལས་བཙག་འཐུ་རྐྱབ་10གུ་ཕབ། ཏེ་ཨ་ནི་འདི་ཚུ་ཏེ་ང་བཅས་ཀྱིས་རོགས་སྦྱིན་བདག་སྦོམ་འདི་ཚུ་དང་གཅིག་ཁར་ལུ་ཏེ་ང་བཅས་ཀྱིས་མི་ཊིང་ཅིག་ཚོགས། ཏེ་ཨ་ལུ་འདི་ཚུ་ལུ་གོ་སྐབས་བྱིན། རང་རང་ས་གི་ཚོང་འདི་ཏེ་ད་རོགས་སྦྱིན་བདག་ལུ་སེམས་ཤུགས་འབད་ནི་གི་དོན་དག་ལས་ཏེ་ཁོང་གིས་བཏོན་འབདཝ་ད་ད་རིས་ཚུན་ཚོད་ཐེངས་ལྔ་པ་ཡར་སོ་ཡི། ཏེ་དེ་རུ་ཡང་ང་བཅས་ར་RMA་གི་ཧུ་ཐུག་ལས་རྒྱབ་སྐྱོར་གནང་སྟེ་ཡོད། ཏེ་ཨ་ནི་འདི་ཚུ་ནང་ལུ་ཏེ་ད་མང་ཤོས་ཀྱིས་ར་ཏེ་མ་དངུལ་འབུམ་50་རེ་དགོ་པས་ཟེར་60་རེ་དགོ་པས་ཟེར། ཏེ་ཨ་ནི་འདི་ཚུ་གཏམ་ག་ནི་མེད་ལགས། ཏེ་ད་བློ་གཏད་ཧིང་གཏད་སྦེ་ཏེ་ང་བཅས་ཀྱི་ཚོང་པ་འདི་ཚུ་གིས་ཏེ་ཨ་ནཱ་ལུ་རྒྱབ་སྐྱོར་འབད་དེ་སྦེ་ཏེ་དེ་སག་སེསི་ཕུལ་ཏེ་ད་མནོ་དོན་འགྲུབ་བཟུམ་ཅིག་སྦེ་ཏེ་འགྱོ་སྟེ་ཡོད་ཟེར་ཞུ་ནི་ལགས། ལགས་སོ། དེ་འབད་བ་ཅིན་ད་ལྟོ་གི་ནང་ང་བཅས་གནས་ཚུལ་གྱི་བར་མཚམས་ཅིག་ལེན་པའི་ཤུལ་ད་ལྟོ་ཚུན་ཚོད་ང་བཅས་སྒེར་སྡེ་གོང་འཕེལ་གཏང་དགོ་པ་ཅིན་དེ་ནང་ལུ་སྟབས་བདེཝ་མ་བདེཝ་ག་ཅི་ཡོད་ག། སྟབས་མ་བདེཝ་དེ་ཚུ་སེལ་དགོ་པ་ཅིན་གཞུང་དང་སྒེར་སྡེ་གི་ཁ་ཐུག་ལས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་མཉམ་འབྲེལ་གྱི་ཐོག་ལས་ག་ཅི་འབད་དགོཔ་ཡོདཔ་ཨིན་ན་ཚུ་ནཱ་ལས་གསལ་གནང་ཡི་ཟེར། ད་དཀའ་ངལ་འདི་དཀའ་ངལ་སྦེ་ར་བཞག་པ་ཡང་མི་བཏུབ་འོང་། ལྟ་མ་ཆུ་ཚོད་8་ཀྱི་གནས་ཚུལ་གྱི་ཤུལ་ལས་ཨིནམ་འདྲཝ་ཅིག་འབད་བ་ཅིན་ད་རེས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་འོག་ལུ་ཆོག་ཐམ་འཆང་མི་གི་མི་ངོམ་ཚོང་ལཱ་འཐབ་མི་འདི་ཨིན་པ་ཅིན་ཡོདཔ་ཅིག་60000་དེ་ཅིག་གི་རྩིས་འདུག་ཟེར། ཏེ་འདི་ཚུ་གི་དོན་ལུ་འབྲུག་ཚོང་དང་བཟོ་གྲྭ་གི་ཁ་ཐུག་ལས་ནཱ་ལས་ཕར་གྱི་འཆར་གཞི་ཐབས་ལམ་སྲིད་བྱུས་ལེགས་བཅོས་འདི་ཚུ་ད་རེས་རྒྱལ་ཁབ་གཞི་བསྒྱུར་འབད་བའི་ནམ་དུས་དང་བསྟུན་ཏེ་གི་ཐབས་ལམ་འདྲ་མི་འདྲ་ཚུ་ག་ཅི་ར་བཏོན་དོ་ག་ལྟ་མ་གསུང་གྲོས་གནང་ནི་གི་གོ་སྐབས་ཕུལ་གེ་ཟེར་ལགས། ད་ལྟོ་མ་གསལ་པོ་གསུང་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་གནང་མི་ལུ་ཡང་བཀའ་དྲིན་ཆེ། ལྟ་མ་འཕྲོ་མཐུད་དེ་གཟིགས་གནང་ཤིག་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60་ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com་ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322་600་ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt་ནང་ལུ་འབྲེལ་བ་འཐབ་གནང་། སྤ་རོ་རྫོང་ཁག་རྡོ་དཀར་རྒེད་འོག་གསེར་ལུང་དཔག་བསམ་ཁ་འགན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་ཐབ་ཚངཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17675083་དང་77774591་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇམ་དཔལ་གླིང་རང་ལུགས་མདའ་རྩེད་འགྲན་བསྡུར་འདི་བཀྲ་ཤིས་སྒང་རྫོང་ཁག་ཁང་དམར་ལུ་སྦེ་སྤྱི་ཟླ་8པའི་སྤྱི་ཚེས་25ལས་27ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་སྡེ་ཚན་དེ་ནང་ལུ་རྩེད་འགྲན་པ་ལྔ་དང་འཛུལ་འཐུས་དངུལ་ཀྲམ་10000་དྲག་ཐོ་བཀོད་ཀྱི་དོན་ལུ་17660871་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོལ་ར་ཚུ་ཡང་ཨང་དང་པ་ལུ་ལེབ་ཊོབ་དང་ཨང་གཉིས་པ་ལུ་འགྲུལ་འཕྲིན་དེ་ལས་ཨང་གསུམ་པ་ལུ་ཊི་བི་ཨིནཆ་32་འབད་མི་ཚུ་ཡོདཔ་མ་ཚད་སྔོ་ལྗང་གི་དོན་ལུ་ཀ་རི་མཐོ་ཤོས་རྡོ་གཅལ་མཐོ་ཤོས་དེ་ལས་རྩེད་འགྲན་པ་དྲག་ཤོས་ཚུ་གི་དོན་ལུ་ཡང་གསོལ་ར་ཚུ་ཡོདཔ་ལས་ག་ར་གིས་སྤྲོ་བའི་ངང་ལས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཧེ་མ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་ཟེར་མི་དང་དེ་བཟུམ་སྦེ་བཟོ་སྐྲུན་གོང་འཕེལ་བསྐྱེད་ཚོགས་ཟེར་མི་གཉིས་གཅིག་ཁར་བརྡབས་ཏེ་སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་30ལས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ཟེར་བཟོ་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་1ལས་བཟོ་སྐྲུན་དང་འབྲེལ་བའི་འཐུས་ཡིག་ཚུ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་ནང་ལུ་བཏབ་གནང་ཟེར་མས། འཐུས་ཡིག་བཏབ་མི་ཚུ་གིས་Application Approved for Payment ཟེར་མི་འདི་གསལ་སྟོན་འབད་དེ་ཟླ་ངོ་གཅིག་གི་ནང་འཁོད་བཏབ་དགོ་ཟེར་མས། དེ་བཟུམ་སྦེ་འཐུས་ཡིག་བཏབ་པའི་འབྱོར་འཛིན་ཚུ་ rchodron@bcta.gov.bt་ནང་ལུ་བཏང་གནང་ཟེར་ཨིནམ་ད་www.bcta.gov.bt་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་འབད་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤུངས་ཐང་ཁ་ཁུ་རུ་ཐང་གི་ཁུ་རུ་ཀུན་ཕན་ཟམ་གྱི་ལྗིད་འབག་ཐེག་པའི་ཤུགས་ཚད་འདི་དུམ་གྲ་ཅིག་མར་ཉམས་འགྱོ་སྟེ་ཡོད་ཟེར་མས། ཟམ་ལག་ལེན་འཐབ་མི་ཚུ་གིས་ཉེན་སྲུང་སྒྲིག་ཐབས་ལུ་ཧེ་མ་རྡོ་མེ་ཊིག་ཊོན་24འབག་ཐེག་པའི་ཤུགས་ཚད་ཡོད་རུང་ད་རེས་ཟམ་འདི་གི་གནས་ཚད་ལྟ་རྟོག་ཚུ་འབད་དེ་ཟམ་འདི་གི་རྡོ་འབག་ནི་གི་ཤུགས་ཚད་འདི་མེ་ཊིག་ཊོན་18ལུ་ཕབ་སྟེ་ཡོད་ཟེར་མས། དེ་འབདཝ་ལས་ད་ལས་ཕར་སྣུམ་འཁོར་ཆེ་བ་ཚུ་རྡོ་མེ་ཊིག་ཊོན་18ལས་བརྒལ་ཏེ་འབག་ནི་ཨིན་པ་ཅིན་ཟམ་འདི་ལག་ལེན་མ་འཐབ་པར་དབང་འདུས་ཟམ་འདི་ལག་ལེན་འཐབ་གནང་ཟེར་མས། དེ་བཟུམ་སྦེ་འབྲེལ་ཡོད་ཡོངས་ཀྱིས་གསལ་བསྒྲགས་འདི་ལུ་ངོས་ལེན་འབད་དེ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིནམ་ད་ག་དེ་ཅིག་སྦེ་ངོས་ལེན་མ་འབད་བར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལོ་པཎ་ས་ལུང་ཕྱོགས་ཡིག་ཚང་གིས་ཉེན་ཁ་མེད་པ་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260000དང་ཡང་ན་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀེ་བ་རྒྱ་ཆེ་དྲགས་སྦེ་འཛུགས་སྐྱོང་འཐབ་སའི་རྒེད་འོག་དང་རྫོང་ཁག་གི་མི་སེར་སོ་ནམ་པ་ཚུ་གིས་རང་སོའི་ཀེ་བའི་ཐོན་སྐྱེད་ཚུ་བསགས་མ་བཞག་པར་གཤམ་འཁོད་ཀྱི་དུས་ཚོད་དང་འཁྲིལ་ཕུན་ཚོགས་གླིང་གི་རིན་བསྡུར་ཁང་ནང་ལུ་འབག་འོང་གནང་ཟེར་མས། འབྲུག་བཟའ་སྤྱོད་ལས་འཛིན་གྱིས་སྤྲོ་བ་ཡོད་མི་སོ་ནམ་པ་ཚུ་ལུ་སྤྱི་ཟླ་9པའི་སྤྱི་ཚེས་1ལས་ཡོངས་འབྲེལ་གྱི་ཐོག་རིན་བསྡུར་འབད་ནི་གི་གོ་སྐབས་ཚུ་ཡང་སྤྲོད་འོང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260000དང་ཡང་ན་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། བྱ་རོག་ཁ་ཤོར་གྱིས་མཆོད་རྟེན་འདི་བརྒལ་ཏེ་རྒྱལ་པོའི་ཞིང་གི་ཁྲོམ་ཁར་མ་ལྷོདཔ་ཅིག་ཁར་ལམ་གསུམ་འཛོམས་ཡོད་ས་ལས་ཁྲོམ་ཁ་ཐུག་གི་སྣུམ་འཁོར་གྱི་ལམ་གཡས་ཁ་ཐུག་ལུ་འགྱོ་ནི་འགོ་བཙུགསཔ་ཅིག་རྒྱལ་པོ་རིགས་ལྔ་གཙང་དང་མེ་ཏོག་གིས་མ་དོ་བར་ལམ་འགྱོ་ས་སྟབས་བདེ་ཏོག་ཏོ་སྦེ་བཟོ་སྟེ་ཡོད། ངོས་འཛིན་ཅན་གྱི་ས་གོ་འདི་ཡང་སྣུམ་འཁོར་གྱི་ལམ་དང་ཀུ་རེ་ཆུ་གཉིས་ཀྱི་སྦུག་ལུ་ཨིན་པ་ཚད་ཇ་ཀ་རན་ཌ་དང་ཀ་སི་ཡ་བོ་ཧ་ནི་ཡ་གསུམ་སྤེལ་ཏེ་གིས་བཙུགས་ཏེ་ཡོད། ས་གོ་འདི་ནང་རྡོ་ལེབ་ཀྱི་ལམ་འགྱོ་ས་སྤང་མཐོང་ཚད་ཆེ་ནི་གི་དོན་ལུ་ཟམ་ལ་སོགས་པའི་མཐུན་རྐྱེན་སྣ་ཚོགས་བཟོ་སྟེ་ཡོདཔ་ལས་མི་ངོམ་ཚུ་ཕར་ཚུར་འགྲོ་འགྲུལ་འབད་བའི་སྐབས་བྱ་སྟབས་བདེ་ཏོག་ཏོ་འོང་ནི་ཨིནམ་མ་ཚད་ལུས་སེམས་བདེ་བའི་ངང་ལུ་བཞག་ཐབས་ལུ་ལུས་སྦྱོང་འབད་ནིའི་ཁེ་ཕན་ཡང་བྱུང་ཐབས་ཡོད། མ་ནས་ཆུ་ཆེན་གྱི་སྡོམ་ཆུ་ཨིན་མི་ཀུ་རེ་ཆུ་འདི་ཀོ་པར་མ་ཤིར་དང་རབས་ཆད་ནིའི་ཉེན་ཁ་ཡོད་པའི་གསེར་ཉ་གོལ་ཌེན་མ་ཤིར་ལ་སོགས་པའི་སྲོག་ཆགས་གྲངས་མེད་གནས་པའི་ཡུལ་ཅིག་ཨིནམ་མ་ཚད་རང་བཞིན་སྐྱེ་ལྡན་རིམ་ལུགས་སྒྲིག་ཏོག་ཏོ་སྦེ་བཞག་ནི་ལུ་རྒྱབ་སྣོན་ཆེ་བའི་རྒྱུ་རྐྱེན་ཅིག་ལུ་གྱུར་ཏེ་ཡོདཔ་ཨིན། སྤྱི་ལོ་1990གྲངས་ལུ་འགོ་བཙུགས་ཡོད་པའི་རྒྱལ་པོ་ཤིང་ཀུ་རེ་ཆུ་གློག་མེ་ལས་འཛིན་འདི་གིས་ས་གླིང་འབྲས་སྤུངས་མོང་སྒར་སྐྱེངས་མཁར་དང་འགྱུར་མེད་མི་སྡེ་ནང་སྡོད་པའི་མིའི་འཚོ་སྐྱོང་ལུ་ཕན་ཐོགས་སྦོམ་སྦེ་ར་ཐོགས་ཡོདཔ་མ་ཚད་གློག་མེ་ལས་འཛིན་འདི་ལས་བརྟེན་ཆུའི་དབྱིབས་སུ་འཁྱིལ་བ་འདི་གིས་ལྟ་བཤལ་འོང་བཅུག་ནིའི་རྒྱུ་རྐྱེན་དང་བྱ་རིགས་ལྟ་རྟོག་འབད་ས་ཅིག་ལུ་གྱུར་ཏེ་ཡོད། ལྷག་པར་དུ་ཡང་འདི་ནང་གནས་པའི་མི་མ་ཡིན་པའི་ཆུ་བདག་ཚུ་གིས་མེ་ཏོག་མཆོད་པའི་འགྲེམས་སྟོན་འདི་ལུ་དགོས་མཁོ་ཆེ་བའི་མངོན་མེད་མཐུན་རྐྱེན་ཚུ་སྒྲིག་ཐབས་སྒྲིག་པའི་ཚུལ་ལུ་བཅའ་མར་གཏོགས་ཏེ་ལྷ་འདྲེ་མི་གསུམ་སྤྱོད་ལམ་གཅིག་ཟེར་བཤད་སྲོལ་ཡོད་བཞིན་དུ་ཚོགས་བསགས་སྒྲིབ་སྦྱང་གི་ངོ་བོ་ཅིག་ལུ་གྱུར་ཏེ་ཡོད། ས་ཆ་འདི་སྔོན་མ་འབད་བ་ཅིན་ཚལ་མ་དང་ཁྱིམ་རྙིངམ་ཚུ་ཡོད་དེ་འབད་རུང་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ལས་བརྟེན་ས་ཆ་དགའ་ཏོག་ཏོ་སྦེ་བཟོ་ཡོདཔ་མ་ཚད་གོ་ཡངས་པ་སྐྱིད་པའི་ཞིང་ཁམས་ཀྱི་ཡུལ་ཅིག་ལུ་གྱུར་ཏེ་ཡོདཔ་ཨིན། ལམ་གསུམ་འཛོམས་དེ་ལས་ཁྲོམ་ཁ་ཐུག་གི་ཁྲ་ལམ་བདའ་སྟེ་མེན་པར་གཡོན་ཁ་ཐུག་ལས་ཡོད་པའི་སྐོར་ལམ་དེ་བདའ་སྟེ་འགྱོ་བའི་ནམ་དུས་ནང་ལུ་ལམ་གྱི་ཟུར་ཁ་ལུ་ལམ་འགྱོ་སྒོ་བདེ་ཏོག་ཏོ་སྦེ་བཟོ་ཡོད་པའི་ཟུར་ཁའི་ལྡུམ་ར་ཚུ་ནང་ལུ་མེ་ཏོག་ཚུ་བཙུགས་ཏེ་འཇའ་ཆི་ཆི་སྦེ་ཡོད་མི་དེའི་གདོང་ཁ་ལུ་ལམ་རྒྱ་གྲམ་དེ་རྒྱལཝ་ཅིག་ལམ་གྱི་གཡས་ཁ་ཐུག་ལུ་སྔོན་མ་གཡུས་འདི་ནང་ལས་ར་ཨིན་མི་དད་ཅན་གྱི་མི་ངོམ་ཅིག་གིས་མི་སྡེ་འདི་ནང་ལུ་སྡོད་མི་ཚུ་ཁྲོམ་གྱི་བྱིའུ་ལས་བཟུང་སྟེ་ད་ལྟོའི་བར་ཆད་སེལ་ནི་དང་ཕྱི་མའི་ལམ་བཟང་ཐབས་ལུ་མ་ཎི་དུང་འཁོར་ཅིག་རྐྱབ་ཡོད་མི་དེ་མཐོང་ཚུགས། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདིའི་ཁེ་ཕན་ལས་བརྟེན་ས་ཆ་རྒྱ་སྐྱེད་དང་ལེགས་བཅོས་འབད་དེ་མི་ངོམ་རང་སོའི་ལྷག་བསམ་དང་དམ་པའི་ཆོས་ཀྱི་བྱིན་རླབས་ལས་སྔོ་ལྗང་ལྡན་པའི་སྤང་ནང་ལུ་ན་ཆུང་ཚུ་རྩེདམོ་རྩེ་ས་དང་དད་མོས་ཅན་གྱི་རྒན་ཤོས་ཚུ་རྡོ་གཅལ་སྒྲིག་ཡོད་མི་འདི་གུ་ལས་བྱ་སྟབས་བདེ་བའི་ངང་ལས་སྐོར་ར་རྐྱབ་སའི་གི་ས་གོ་ཉམས་དགའ་ཏོག་ཏོ་ཅིག་ལུ་འགྱུར་ཏེ་ཡོད། མ་ཎི་དུང་འཁོར་འདི་ལས་འཕྲང་ལམ་རྫོགས་པའི་ཤུལ་ལུ་གཡས་ཁ་ཐུག་བསྐོར་ཏེ་འགྱོ་བའི་སྐབས་རྒྱལ་པོ་ཞིང་གི་ཚོད་བསྲེ་ཁྲོམ་འདི་མཐོང་ཚུགས། སྔོན་མ་འབད་བ་ཅིན་ས་གོ་འདི་ཁར་ཚོང་འབྲེལ་འཐབ་ས་ཅིག་ཨིན་ཏེ་འབད་རུང་མཐུན་རྐྱེན་འདི་ཨིན་ཟེརཝ་ག་ཅི་ཡང་མེད་དེ་འབད་རུང་སྐུ་བསོད་ཆེ་བའི་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་ཐུགས་ཀྱི་བརྩེ་བ་ལས་བརྟེན་ཚོང་འདུས་མགྲོན་པོ་ཚུ་ཉིན་ཆ་གཉིས་ཀྱི་དཀའ་སྡུག་མྱོང་མ་དགོ་པར་དེང་སང་དུས་ཀྱི་མཐུན་རྐྱེན་ཚུ་ཡོདཔ་མ་ཚད་རང་བཞིན་ལེགས་པའི་འཇམ་པའི་རྩྭ་དང་མེ་ཏོག་གིས་བསྐོར་བ་བཟོ་བཀོད་ལེགས་པའི་ཚོང་འབྲེལ་འཐབ་ས་ཅིག་ཡང་ཐོབ་སྟེ་འདུག། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་ལས་བརྟེན་རྒྱལ་པོ་ཞིང་གི་ཁྲོམ་འདི་ཉམས་དགའ་ཞིང་སྐྱིད་པ་དཔེ་སྟོན་གྱི་ཁྲོམ་ཅིག་ལུ་འགྱུར་ཏེ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱསཔ་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཨང་ཅན་ངོ་རྟགས་བཅའ་ཁྲིམས་འདི་མི་དབང་མངའ་བདག་རིན་པོ་ཆེའི་ཞབས་ལས་བཀའ་འཁྲོལ་གནང་སྟེ་ཡོདཔ་ཨིན་མས། དམིགས་བསལ་ཤེས་ཡོན་གྱི་སློབ་ཕྲུག་ལ་ལུ་ཅིག་གིས་སླབ་མི་ནང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཁོང་རའི་དགོས་མཁོ་དང་བསྟུན་ས་སྟོང་ཚུ་གསལ་བསྒྲགས་འབད་དགོཔ་འདུག་ཟེར་ཨིན་མས། ICC Men's T20 World Cup གི་གོ་སྐབས་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་ཐའི་ལེནཌ་ལས་ཕམ་ཡོདཔ་ཨིན་མས། ད་གནས་ཚུལ་ཁ་གསལ། འབྲུག་མི་སེར་རྒྱུ་ནོར་གཞི་བཟུང་དང་འབྲུག་གཞུང་འཕྲུལ་རིག་ལས་སྡེ་གཉིས་ཀྱིས་ཏེ་མཉམ་འབྲེལ་གྱི་གནས་ཚུལ་གསར་བཏོན་ཅིག་བཏང་མི་ནང་ལུ་རྒྱལ་ཡོངས་ཨང་ཅན་ངོ་རྟགས་ཀྱི་བཅའ་ཁྲིམས་འདི་མི་དབང་མངའ་བདག་རིན་པོ་ཆེའི་ཞབས་ལས་བཀའ་འཁྲོལ་གནང་སྟེ་ཡོད་ཟེར་ཨིན་མས། ཏེ་བཅའ་ཁྲིམས་ཆ་གནས་གནང་མི་དང་བསྟུན་འབྲུག་རྒྱལ་ཁབ་འདི་ཨང་ཅན་ངོ་རྟགས་ཀྱི་གཞི་བཀོད་ཆ་ཚང་སྦེ་ལག་ལེན་འཐབ་མི་རྒྱལ་ཁབ་དང་པ་འོང་ནི་ཨིན་མས། ད་རེས་ཀྱི་ཟླཝ་འགོ་བཙུགས་ཁམས་ལུ་རྒྱལ་ཡོངས་ཨང་ཅན་ངོ་རྟགས་བཅའ་ཁྲིམས་འདི་སྤྱི་ཚོགས་ལྷན་བཞུགས་ནང་རྒྱལ་ཡོངས་ཚོགས་སྡེ་དང་རྒྱལ་ཡོངས་ཚོགས་འདུ་གཉིས་ཀྱིས་རྒྱབ་སྐྱོར་ཕུལ་ཏེ་ཆ་འཇོག་གནང་ཡོདཔ་ཨིན། ད་རེས་འབྲུག་མི་སེར་རྒྱུ་ནོར་གཞི་བཟུང་གིས་རྒྱལ་ཡོངས་ཨང་ཅན་ངོ་རྟགས་ཀྱི་སྒྲིག་ཁྲིམས་རིམ་ལུགས་འདི་བཟོ་བའི་སྒང་ར་ཨིན་རུང་བཅའ་ཁྲིམས་བཀའ་འཁྲོལ་གནང་མི་འདི་གིས་འཛིན་སྐྱོང་སྡེ་ཚོགས་དང་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ལས་སྡེ་ཚུ་འགོ་བཙུགས་ནི་ནང་ཕན་ཐོགས་ནི་ཨིན་མས། We are working on ང་བཅས་ཀྱིས་འདི་ཚུ་གཞི་བཙུགས་འབད་ནི་གི་ལཱ་ཚུ་འབད་བའི་སྒང་ཨིན། འཛིན་སྐྱོང་སྡེ་ཚོགས་འདི་གིས་འཛིན་སྐྱོང་གི་གཞི་བཀོད་ཀྱི་གནང་བ་གནང་ནི་དང་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ལས་སྡེ་ལཱ་འབད་ནི་གི་དོན་ལུ་ཁྲིམས་ལུགས་ཚུ་ཆ་འཇོག་གནང་ནི་ནང་ཁག་ཆེ་བའི་འགན་ཁུར་འབག་འོང་། Will function. ད་རེས་འབྲུག་མི་སེར་རྒྱུ་ནོར་གཞི་བཟུང་གིས་བཟོ་བའི་སྒང་ཡོད་མི་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་འདི་ནང་ལས་ཞབས་ཏོག་ལེ་ཤ་ཅིག་ར་ཐོབ་ཚུགསཔ་སྦེ་བཟོ་ནི་ཨིན་མས། རྒྱལ་ཡོངས་ཨང་ཅན་ངོ་རྟགས་འདི་གིས་མི་སེར་ལུ་ཞབས་ཏོག་བྱིན་ཐངས་ཚུ་གཞི་བསྒྱུར་འབད་ནི་ཨིན་མས། Everybody has མི་ག་ར་ལུ་ཁྱོད་རའི་ངོ་རྟགས་དང་འབྲེལ་བའི་བརྡ་དོན་ཚུ་ཡོད། དཔེར་ན་ཁྱོད་སྣུམ་འཁོར་བཏང་ཆོག་ག། ཁྱོད་ཆང་འཐུང་ནི་གི་ལོ་ཚིགས་གུ་ལྷོད་ཅི་ག། ཁྱོད་ལུ་ཚོང་ལཱ་ཡོད་ག། ཁྱོད་ལུ་ས་ཆ་ཡོད་ག། དངུལ་ཁང་གི་རྩིས་ཁྲ་འདི་ཁྱོད་ཀྱི་ཨིན་ན། ཏི་རུ་གཏོང་ལེན་འབད་ནི་གི་དོན་ལུ་བརྡ་དོན་འདི་ཚུ་ག་ར་དགོཔ་ཨིན། ད་རུང་ཨང་ཅན་ངོ་རྟགས་ནང་ལུ་ཁྱོད་རའི་མཐོ་རིམ་ཤེས་ཚད་ཀྱི་ལག་ཁྱེར་ཚུ་ཡང་བདེན་སྦྱོར་འབད་ཞིནམ་ལས་བཞག་ཚུགས། Credential into your digital identity. རྒྱལ་ཡོངས་ཨང་ཅན་ངོ་རྟགས་ཀྱི་དོན་ལུ་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱིས་ད་ལྟོ་ཚུན་ཚོད་རྒྱལ་ཁབ་ནང་གི་མི་འབུམ་ཕྱེད་དང་དྲུག་ལྷགཔ་ཅིག་ལས་བ་ཡོ་མེ་ཊིག་གི་གནས་སྡུད་ཚུ་བསྡུ་ཚར་ཏེ་ཡོདཔ་ཨིན་མས། ཏེ་ལས་ཁུངས་འདི་གིས་མི་རློབས་གཞན་མི་ཚུ་ལས་གནས་སྡུད་ཚུ་བསྡུ་བའི་སྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཁྲིམས་སྲུང་འགག་པ་གིས་རིན་ཆེན་སྡིངས་ཀྱི་འགེགས་སྲུང་ཁ་ལས་སྐྱེས་ལོ་28ལང་མི་ཕོ་སྐྱེས་ཅིག་སྨྱོ་རྫས་ཚུ་འབག་ཡོད་པའི་དོགས་པ་ལས་བརྟེན་བཟུང་ནུག། ཏེ་ཁྲིམས་སྲུང་འགག་པ་གིས་ཕོ་སྐྱེས་འདི་ལས་སྨྱོ་རྫས་ཨེསི་པི་པླཱསི་ཕུད་རྡོག་13000་ལྷགཔ་ཅིག་དང་ཨེན་ཊེན་ཕུད་རྡོག་བཞི་ཐོབ་ཡོདཔ་ཨིན་མས། ཏེ་ཕོ་སྐྱེས་འདི་གིས་སྨྱོ་རྫས་ཚུ་ཡང་ཆུ་ཤོག་གིས་སྦུབ་སྟེ་སྣུམ་འཁོར་གྱི་བོ་ནེཊ་ནང་ཡིབ་སྟེ་ཡོདཔ་སྦེ་མཐོང་ནུག། ཏེ་ཕོ་སྐྱེས་འདི་ཡང་ཐིམ་ཕུག་ལུ་སྡོད་མི་ཅིག་ཨིནམ་ད་ཁོ་ར་ཧེ་མ་ལས་ར་སྨྱོ་རྫས་ནག་ཚོང་འཐབ་ཡོད་པའི་དོགས་པ་ཡོདཔ་ལས་ལྟ་རྟོག་འབད་དེ་ར་བཞག་ཡོདཔ་ཨིན་མས། ཐིམ་ཕུག་ལུ་ཕར་ཚུར་རྒྱུན་འགྲུལ་འཐབ་མི་ཚུ་གིས་གླ་འཁོར་གྱི་གླ་ཆ་ཚུ་མཐོ་ར་མཐོ་བས་ཟེར་ཉམས་མྱོང་འདོན་དོ་ཡོདཔ་ད་ཏེ་དེ་ཡང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་བཟོ་ཡོད་པའི་གླ་ཆ་གི་ཚད་གཞི་ལས་མཐོ་བས་ཟེར་ཨིན་མས། ཏེ་འགྲུལ་པ་ཚུ་གིས་འབད་བ་ཅིན་གླ་འཁོར་དེད་གཡོགཔ་ཚུ་གིས་རི་ཛརབ་སྦེ་འགྱོ་བའི་སྐབས་ལུ་ཏེ་ཀི་ལོ་མི་ཊར་གུ་གཞི་བཞག་པའི་གི་གླ་ཆ་ལུ་མ་གནས་པར་ཏེ་སྟབས་གཅིག་གི་གླ་ཆ་ཚུ་རྩིས་རྐྱབ་མས་ཟེར་བཤད་ཅི། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་འཁྲིལཝ་ད་ལུང་བསྟན་ཟམ་པ་བཱསི་གཏོང་ལེན་འབད་སའི་ས་གོ་ལས་བརྒྱ་འཁོར་སོ་ནམ་ཚོང་ཁྲོམ་ཚུན་ཚོད་འགྲུལ་པ་རེ་གིས་དངུལ་ཀྲམ་12་དེ་རེ་སྤྲོད་དགོཔ་སྦེ་ཨིནམ་ད་རི་ཛརབ་སྦེ་འགྱོ་བ་ཅིན་གླ་ཆ་དེ་དངུལ་ཀྲམ་47་ཕོགཔ་ཨིན་མས། ཏེ་དབང་འཛིན་གྱིས་གླ་ཆ་དེ་དུས་ཅི་སྤྱི་ཟླ་གཉིས་པའི་ནང་བསྐྱར་ཞིབ་འབད་ནུག། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་མར་ཁུའི་གོང་དང་སྣུམ་འཁོར་གྱི་གོང་ཚད་དེ་ལས་ཉམས་བཅོས་ཀྱི་འགྲོ་སོང་ཚུ་གུ་གཞི་བཞག་སྟེ་གླ་འཁོར་གྱི་གླ་ཆ་ཚུ་ཟླཝ་དྲུག་གི་བར་ན་ཚར་རེ་བསྐྱར་ཞིབ་འབདཝ་ཨིན་མས། ཨིན་རུང་འགྲུལ་པ་ལ་ལུ་ཅིག་གིས་སླབ་མི་ནང་དེ་སྦེ་གཞུང་འབྲེལ་གྱི་གླ་ཆ་ཚུ་བཟོ་སྟེ་ཡོད་རུང་གླ་འཁོར་གྱི་དེད་གཡོགཔ་ལ་ལུ་ཅིག་གིས་རི་ཛརབ་ཀྱི་གླ་ཆ་དངུལ་ཀྲམ་120་ལྷགཔ་རེ་ལེནམ་མས་ཟེར་བཤད་ཅི། ཕོ་སྐྱེས་ཅིག་གིས་པར་ཆས་ཀྱི་གདོང་ཁར་མ་ཐོན་པར་སླབ་མི་ནང་ཀ་བ་ལྗང་ས་ལས་ཐིམ་ཕུག་ཁྲོམ་སྦུག་ལུ་ཚུན་ཚོད་དངུལ་ཀྲམ་120་ལེན་འབག་ཡི་ཟེར་ཨིནམ་ད་ཨ་རྟག་འབད་བ་ཅིན་དངུལ་ཀྲམ་30་ལས་བརྒལ་སྤྲོད་ནི་མེད་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་འཁྲིལ་བ་ཅིན་གླ་འཁོར་གྱི་གླ་ཆ་ཚུ་ལམ་གྱི་རིང་ཐུང་གུ་གཞི་བཞག་སྟེ་རྩིས་སྟོན་དགོ་ཟེར་ཨིན་མས། ད་རེས་ལམ་ཀི་ལོ་མི་ཊར་རེ་ལུ་དངུལ་ཀྲམ་23་དེ་རེ་གི་རྩིས་ཕོགཔ་ཨིན་མས། ད་ལྟོ་ང་བཅས་ར་བབས་ས་ཕར་ཚུར་འགྱོཝ་ད་འདི་མི་བཞི་སྦེ་འགྱོཝ་ད་ལས་འདི་ལྔ་སྦེ་རེ་50་རེ་སྤྲོད། ཏེ་མི་གཅིག་སྦེ་འགྱོཝ་ད་འདི་ང་བཅས་ཏི་རུ་200་རེ་ར་སྤྲོད་དོ་ལགས། བབས་ས་སོ་ཞིནམ་ལས་ཏེ་བབས་ས་ལས་ག་ལས་ཐོན་རུང་ཐོན། ཏེ་གླ་འདི་ཅོག་འཐདཔ་ད་ཨ་ནཱ་ཨ་ཙི་ཏེ་ཅིག་མེད་དོ་གོ་ག་འདུག་ལགས། ལམ་ཐུང་འདི་བབས་ས་ཨིན་ད་ལམ་ཕྱེད་ཀ་འབདཝ་ད་ཧ་ལམ་ཅིག་ཁྱད་པར་འདུག་པ་ཏེ་ལགས། འདི་རུ་ནཱ་ད་ ཨ་ནི་གི་ཏེ་ཨ་ནི་ཁྱབ་པ་ཁྱབ་ད་ལུ་ང་བཅས་ཀྱིས་ཏི་རུ་50ཐམ་དང་ཨ་ཙི་ཙི་ང་བཅས་ལགས་སྤྲོད་མི་བཏུབ་ཟེར་ཨ་ཙི་ཙི་མི་བཏུབ་ག་ག་འདུག་ཟེར་ཞུ་ནི་ལགས། འགྲུལ་པ་ཚུ་གིས་ཉ་ཉོ་དོང་སྟེ་འབད་རུང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ལུ་གཞུང་འབྲེལ་དུ་ཉོ་བཤས་བཀོད་མི་གང་མ་ཐོནམ་ཨིན་མས། དབང་འཛིན་འདི་ནང་ཉོ་བཤས་བཀོད་མི་དག་པ་ཅིག་ཐོན་ཏེ་ཡོདཔ་ད་དེ་ནང་གཡོགཔ་ཚུ་ལུ་གླ་ཆ་ཐེབས་ལེན་ཏེ་ཡོད་མི་དེ་ལོག་སྤྲོད་བཅུག་སྟེ་ཡོདཔ་མ་ཚད་ཉེས་བྱ་ཡང་བཀལ་ནུག། ཏེ་དབང་འཛིན་གྱིས་མི་ཚུ་ལུ་དེ་བཟུམ་མའི་གནས་སྟངས་རེ་ཐོན་པ་ཅིན་དབང་འཛིན་ལུ་སྙན་ཞུ་འབད་དགོཔ་སྦེ་བཤདཔ་ཨིན་མས། འབྲུག་གླ་འཁོར་ཚོགས་པའི་ཁྲི་འཛིན་གྱིས་གླ་འཁོར་བཏང་མི་ཚུ་གིས་གླ་ཐེབས་ལེན་དགོ་མི་དེ་ག་ཅི་སྦེ་ཨིན་ན་བཤད་ཅི། ཨིང་སྐད་ནང་འབད་བ་ཅིན་ཝན་ཝེ་སྦེ་ཏེ་ལམ་ཏེ་ད་འགྱོ་བའི་སྒང་ལས་གཅིག་གུ་ཨ་ནི་སྦེ་འགྱོ་དགོཔ་སྦེ་ཏེ་བཟོ་འབད་ནི་དེ་གིས་ཨ་ཙི་ཙི་ཁེ་ཕན་མི་བཏུབ་པས་ཟེར་འབད་ཞིནམ་ད་ཊེག་སི་ཨེ་སོ་སི་ཨེ་ཤཱན་ང་བཅས་ཀྱི་འབྲུག་གླ་འཁོར་ཚོགས་པའི་ཁ་ཐུག་ལས་ཞུ་བ་འདི་ག་དེ་སྦེ་ཕུལ་ཡི་ཟེར་བ་ཅིན་གླ་འཁོར་བཞག་ས་གི་ས་གོ་ནང་ལས་ཡང་ཏི་རུ་60ཡང་80ཡང་100ལགས། ད་ཨ་ནེམ་ཅིག་འདི་ཏེ་ང་བཅས་ཀྱིས་བསྟུན་གྲོས་འབད་ཞིནམ་ད་བཟོ། ཨ་ནཱ་ལས་སྦེ་ཏེ་ཕར་ད་འགྱོ་བའི་སྒང་ལས་འདི་ཏེ་ང་བཅས་ཀྱི་ཀི་ལོ་མི་ཊར་གྱི་ཧིང་སབ་ནང་ལུ་སྦེ་འགྱོ་བ་ཅིན་ཏེ་དམ་ཅིག་རོགས་འགྱོ་མི་འདི་ཚུ་ལུ་ཡང་མགུ་མི་འཐོམ་ནི་མས། ཏེ་གཉིས་པ་ཟེརཝ་ད་ང་བཅས་གླ་འཁོར་བཏང་མི་འདི་ཚུ་ལུ་ཡང་སྟབས་བདེ་ཏོག་ཏོ་འདུག་པ་ལགས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཧོངས་ལས་གླ་འཁོར་གྱི་གླ་ཆ་ཚུ་དུས་དང་དུས་སུ་ལྟ་རྟོག་འབད་ནི་དང་ཡང་ཅིན་ཐབས་ཤེས་སོ་སོ་ཚུ་མ་བཏོནམ་ཚུན་ཚོད་གླ་འཁོར་ཚུ་གིས་གླ་ཐེབས་ལེན་མི་གི་གནད་དོན་ཚུ་ཐོནམ་ཐོན་ས་སྡོད་ནི་བཟུམ་ཅིག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། འབྲུག་བཟོ་སྐྲུན་འགྲན་བསྡུར་ནང་གྲལ་ཁར་གཏོགས་མི་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭའི་སྡེ་ཚན་འདི་གིས་བེ་ཡུལ་གྱི་སྤྲིན་སྤོ་ཏོ་ཚུ་གིས་དབང་པོ་སྐྱོན་ཅན་འབད་མི་ཨ་ལུ་ཚུ་ལུ་ཕན་ཐོགས་ཚུགས་པའི་ཐོན་སྐྱེད་ཅིག་བཟོ་སྟེ་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་ཚུ་གི་གྲས་ལས་གཅིག་ཐོན་སྐྱེད་འདི་ཨིན་མས། སྤྲིན་སྤོ་ཏོ་ཚུ་ལག་ལེན་འཐབ་སྟེ་དབང་པོ་སྐྱོན་ཅན་འབད་མི་ཨ་ལུ་ཚུ་ལུ་ཕན་ཐོགས་པའི་ཐོན་སྐྱེད་བཟོ་མི་སྡེ་ཚན་འདི་གི་འཐུས་མི་ཅིག་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ལས་ལེགས་སྦྱར་བ་ཀརྨ་སྐལ་བཟང་གཡུ་སྒྲོན་ཨིན་མས། ཏེ་འགྲན་བསྡུར་འདི་ནང་སྡེ་ཚན་འདི་གིས་བཟོ་སྟེ་ཡོད་མི་ཐོན་སྐྱེད་འདི་གིས་འགྲན་བསྡུར་ལྟ་བར་འོང་མི་ཚུ་གིས་གདམ་ཁ་རྐྱབ་སྟེ་ཡོད་པའི་རྟགས་མ་ཐོབ་ནུག། Basically focusing on the assistive technology. ང་བཅས་ཀྱིས་དབང་པོ་སྐྱོན་ཅན་ཚུ་ལུ་ཕན་ཐོགས་པའི་འཕྲུལ་ཆས་ཚུ་བཟོ་ནི་ལུ་གཙོ་བོ་བཟུང་ཡོདཔ་མ་ཚད་བེ་ཡུལ་གྱི་སྤྲིན་སྤོ་ཏོ་ཚུ་ལོག་ལག་ལེན་འཐབ་སྟེ་ཕྱགས་སྙིགས་འཛིན་སྐྱོང་ལུ་ཡང་གཙོ་བོ་བཏོན་ཏེ་ཡོདཔ་ཨིན། ང་བཅས་ཀྱིས་ང་བཅས་རའི་བཟོ་སྐྲུན་ཁང་ནང་བཟོ་བཀོད་འབད་དེ་ཡོད་པའི་དབང་པོ་སྐྱོན་ཅན་ཚུ་ལུ་ཕན་པའི་ཅ་ཆས་དང་སློབ་སྟོན་གྱི་མཁོ་ཆས་ཚུ་བཟོ་སྟེ་ལྷན་ཐབས་འབད་ནི་སྦེ་ཨིན། Which would be designed in our Fab Lab. ད་རུང་སྡེ་ཚན་འདི་གིས་ཚིག་ཐོ་དང་ཤ་རྒྱུས་ཀྱི་སྟབས་མ་བདེཝ་ཡོད་མི་ཨ་ལུ་ཚུ་ལུ་ཕན་པའི་འཕྲུལ་ཆས་དང་དམིགས་བསལ་ཤེས་ཡོན་དགོ་མི་ཨ་ལུ་ཚུ་གི་དོན་ལུ་3Dགི་ཅ་ཆས་ཚུ་བཟོ་སྟེ་ཡོདཔ་ཨིན་མས། དེ་བཟུམ་སྦེ་ཐགས་འཐག་ནི་གི་ལཱ་འཇམ་ཏོང་ཏོ་བཟོ་ནིའི་ཐོན་སྐྱེད་བཟོ་ཡོད་མི་སྡེ་ཚན་འདི་གི་ཁྱད་ཆོས་ཚུ་ཡང་གདམ་ཁ་གི་རྟགས་མ་ཐོབ་ནུག། So we looked at three different ང་བཅས་ཀྱིས་རང་ལུགས་ཀྱི་ཐགས་འཐག་མི་ཚུ་ལུ་སྐེདཔ་ན་མི་གི་དཀའ་ངལ་སེལ་ཐབས་ལུ་ཐབས་ཤེས་ཚུ་བཏོན་ཡི། ད་རུང་གཞོན་སྐྱེས་ཚུ་གིས་ཐགས་རིགས་ལུ་དང་སྣང་བསྐྱེད་བཅུག་ནི་གི་དོན་ལུ་དགའ་བ་སྐྱེད་ཟེར་མི་ཅ་ཆས་ཚུ་བཟོ་སྟེ་ཡོད། We added electronics as well. རྒྱལ་ཁ་ཐོབ་མི་སྡེ་ཚན་ཚུ་ལུ་གསོལ་རས་ཡུ་ཨེསི་ཌོ་ལར་55,000བྱིན་ཏེ་ཡོདཔ་ད་དངུལ་ཀྲམ་གུ་རྩིས་ཕབ་པ་ཅིན་དངུལ་ཀྲམ་འབུམ་4ཨིན་མས། གསོལ་རས་འདི་ཡང་ཁོང་གི་ལས་འགུལ་ཚུ་ལག་ལེན་འཐབ་ནིའི་དོན་ལས་ལག་ལེན་འཐབ་ནི་ཨིན་མས། འགྲན་བསྡུར་ནང་ལུ་ཐོན་སྐྱེད་ཀྱི་གནས་སྐབས་ལྔ་ཐོན་ཡོདཔ་ད་རྒྱལ་ཁ་ཐོབ་མི་ཚུ་ཡང་དཔལ་འབྱོར་གྱི་གོ་སྐབས་དང་འཕྲུལ་རིག་དང་གསར་གཏོད་དེ་ལས་ཡོན་ཏན་དང་མི་སྡེའི་ཤེས་ཡོན་གུ་གཞི་བཞག་སྟེ་གདམ་ཁ་རྐྱབ་ནུག། ཕེབ་སི་ཊི་ཕའུན་ཌེ་ཤཱན་དང་རྒྱལ་ཁབ་ནང་ཡོད་པའི་བཟོ་སྐྲུན་ཁང་ཚུ་གིས་འགོ་འདྲེན་འཐབ་མི་ཉིན་གྲངས་དྲུག་གི་འགྲན་བསྡུར་འདི་ནང་རྒྱལ་ཁབ་22ནང་ལས་གྲལ་ཁར་གཏོགས་མི་60མ་ལངམ་ཅིག་ཐོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། སློབ་ཕྲུག་ཚུ་གི་ནང་འཁོད་རྒྱལ་ཡོངས་བཟོ་སྐྲུན་ཁང་གིས་འགྲན་བསྡུར་འགོ་འདྲེན་འཐབ་མི་ནང་ལས་ཏེ་གསར་གཏོད་ཅན་གྱི་ཐོན་སྐྱེད་བཟོ་ཡོད་མི་འབྲིང་རིམ་སློབ་གྲྭ་གོང་མ་གསུམ་ངོས་འཛིན་འབད་ནུག། ཏེ་འགྲན་བསྡུར་འདི་ནང་རྒྱལ་ཁབ་ནང་འཁོད་ལས་སློབ་གྲྭ་12ཀྱིས་གྲལ་ཁར་གཏོགས་ནུག། ཁོང་ཆ་ཁྱབ་ཀྱིས་3Dགི་པར་སྐྲུན་ལས་འགོ་བཙུགས་ཏེ་སྦེ་ཤིང་བཟོ་དང་སློབ་སྟོན་གྱི་ཅ་ཆས་ཚུ་བཟོ་ཡོདཔ་ཨིན་མས། ཨོ་རྒྱན་རིག་པའི་འབྱུང་གནས་ཀྱིས་རྩིས་ཀྱི་ཆོས་ཚན་ལྷབ་སྒོ་འཇམ་ཏོང་ཏོ་བཟོ་ནིའི་ཐོན་སྐྱེད་ཅིག་བཟོ་སྟེ་ཡོད་མི་ལུ་ཨང་དང་པ་ཐོན་ནུག། སྡེ་ཚན་དེ་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་30000བྱིན་ཡོདཔ་ཨིན། It's like a game that ཐོན་སྐྱེད་འདི་རྩིས་ཀྱི་ཆོས་ཚན་ལྷབ་ནི་ནང་རྩེདམོ་བཟུམ་སྦེ་རྩེ་བཏུབ་ཨིན། དེ་ལས་བརྟེན་རྩིས་ཀྱི་ཆོས་ཚན་ཚུ་མགུ་རྙོག་དྲགས་སྦེ་ཚོར་མི་སློབ་ཕྲུག་ཚུ་ལུ་ཕན་ཐོགས་པའི་རེ་བ་ཡོད། This topic to be so complicated. དེ་ལས་བསམ་རྩེ་འབྲིང་རིམ་སློབ་གྲྭ་གོང་མ་གིས་སློབ་ཕྲུག་ཚུ་ལུ་ཁ་དོག་གི་ལཱ་འབད་ཐངས་ཚུ་སྟོན་ནིའི་བཟོ་བཀོད་ཅིག་བཟོ་སྟེ་ཡོདཔ་ལས་ཨང་གཉིས་པ་ཐོན་ཏེ་དངུལ་ཀྲམ་20000ཐོབ་ནུག། We have been working on our project. ང་བཅས་ཀྱིས་སློབ་དཔོན་ཚུ་ལུ་ཁ་དོག་གི་སྐོར་ལས་སློབ་སྟོན་འབད་ནི་ནང་ཕན་ཐོགས་ཚུགས་པའི་གི་བཟོ་བཀོད་ཅིག་བཟོ་ཡི། བཟོ་བཀོད་འདི་ནང་སློབ་དཔོན་ཚུ་གིས་ཆོས་ཚན་སོ་སོ་ཚུ་ཡང་འབྲེལ་བ་བཟོ་སྟེ་ལེགས་ཤོམ་སྦེ་ལྷབ་ཚུགས། More through interactive learnings. བྱེ་གཤོང་འབྲིང་རིམ་སློབ་གྲྭ་གོང་མ་གི་ཅ་ཆས་ཚུ་གི་རིན་ཚད་འཇལ་ནི་ཐོན་སྐྱེད་ཅིག་བཟོ་སྟེ་ཡོདཔ་ལས་ཨང་གསུམ་པ་འཐོན་ཏེ་དངུལ་ཀྲམ་10000 ཐོབ་ནུག། Our prototype is about ང་བཅས་ཀྱི་ཐོན་སྐྱེད་འདི་ཅ་ཆས་ཚུ་གི་རིན་ཚད་འཇལ་ནི་གི་ཨིན། འདི་ནང་ལུ་ཐབས་ལམ་འདི་ཚུ་འཇམ་ཏོང་ཏོ་སྦེ་བཟོ་སྟེ་ཡོད། དེ་འབདཝ་ལས་སློབ་ཕྲུག་ཚུ་ལུ་རྩིས་དང་བརྡ་དོན་འཕྲུལ་རིག་གི་ཆོས་ཚན་ལྷབ་ནི་ནང་ཕན་ཐོགས་འོང་། Class is more fun and engaging. འགྲན་བསྡུར་དེ་ཡང་སློབ་ཕྲུག་ཚུ་ལུ་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གཏང་ནི་ནང་ཨང་ཅན་བཟོ་སྐྲུན་ཁག་ཆེ་བའི་སྐོར་ལས་ཧ་གོ་བཅུག་ནིའི་དོན་ལས་འཇིགས་མེད་རྣམ་རྒྱལ་དབང་ཕྱུག་བཟོ་སྐྲུན་ཁང་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་ནང་དམིགས་བསལ་ཤེས་ཡོན་གྱི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་ཏེ་སྤྱིར་བཏང་གི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་དང་གཅིག་ཁར་དོ་འགྲན་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དེ་གིས་སྦེ་དམིགས་བསལ་ཤེས་ཡོན་གྱི་སློབ་ཕྲུག་ལ་ལུ་ཅིག་གིས་སླབ་མི་ནང་ཁོང་རའི་དགོས་མཁོ་དང་འཁྲིལ་ས་སྟོང་ཚུ་སོ་སོ་སྦེ་གསལ་བསྒྲགས་འབད་དགོཔ་འདུག་ཟེར་བཤད་ཅི། ཏེ་དེ་ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་བཀོད་མི་ནང་ཞི་གཡོགཔ་ཚུ་ཡང་ཆོས་རྒྱུགས་ཀྱི་གྲུབ་འབྲས་ལུ་གཞི་བཞག་སྟེ་གདམ་ཁ་རྐྱབ་དོ་ཡོདཔ་ལས་དམིགས་བསལ་ཤེས་ཡོན་གྱི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གི་དོན་ལས་ས་སྟོང་གསལ་བསྒྲགས་འབད་ནི་མེད་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཆགས་སྡང་ཕྱོགས་རིས་མེད་པར་འབྲུག་མི་ག་ར་ལུ་ཞི་གཡོགཔ་ནང་འཛུལ་ནི་གི་གོ་སྐབས་བྱིན་མི་དེ་གིས་དམིགས་བསལ་ཤེས་ཡོན་གྱི་མཐོ་རིམ་ཤེས་ཚད་ལས་མཐར་འཁྱོལ་མི་ཚུ་ལུ་གདོང་ལེན་བྱུང་སྟེ་འདུག། དམིགས་བསལ་ཤེས་ཡོན་གྱི་སློབ་ཕྲུག་ལ་ལུ་ཅིག་དང་འཁྲིལཝ་ད་ཁོང་ཆ་ཁྱབ་ཀྱིས་ས་སྟོང་ཚུ་གི་མི་ཚུ་དང་གཅིག་ཁར་དོ་འགྲན་འབད་དགོ་དོ་ཡོདཔ་ལས་གཡོག་ཐོབ་ནི་དེ་ལཱ་ཁག་འདུག་ཟེར་ཨིན་མས། ཏེ་དུས་ཅི་སྔོན་འགྲོའི་ཆོས་རྒྱུགས་ནང་དམིགས་བསལ་ཤེས་ཡོན་གྱི་མཐོ་རིམ་ཤེས་ཚད་ལས་མཐར་འཁྱོལ་མི་དྲུག་གིས་མཐོ་རིམ་ཤེས་ཚད་མཐར་འཁྱོལ་མི་4000ལྷགཔ་ཅིག་དང་གཅིག་ཁར་ཆོས་རྒྱུགས་བཀོད་ནི་ཨིནམ་ད་ཆོས་རྒྱུགས་དེ་ཡང་གཟའ་ཉིམ་གི་ཚེ་འགོ་འདྲེན་འཐབ་ནི་ཨིན་མས། ཁོང་ཆ་ཁྱབ་ཡང་མིག་ཏོ་ལེགས་ཤོམ་སྦེ་མ་མཐོང་མི་དང་ལྷབ་སྦྱང་ལེགས་ཤོམ་སྦེ་འབད་མ་ཚུགས་མི་དེ་ལས་བྲེལ་ལག་ལེན་འཐབ་མི་ཚུ་ཨིན་མས། ད་ང་བཅས་ཅིག་འདི་དབང་པོ་སྐྱོན་ཅན་སྦེ་འབདཝ་ད་ལུ་ད་རོགས་དང་གཅིག་ཁར་དོ་འགྲན་འབད་མི་ཚུགས་ཡོད་ལགས། ག་ཅི་སྦེ་ཟེར་བ་ཅིན་ད་རང་མནོ་བའི་གི་ས་ཁར་ལྷོད་མ་ཚུགས་ནི་དེ་གིས་ལགས། ཁོང་གིས་འབད་དོ་བཟུམ་སྦེ་ང་བཅས་ཀྱིས་ཨེཔ་ལའི་འབད་མི་ཚུགས་ཡོད་ལགས། ད་འདྲཝ་མ་འདྲཝ་ལེ་ཤ་འབད་དགོཔ་འབད་ནི་དེ་གིས་ཏེ་ས་སྟོང་གསལ་བསྒྲགས་འབད་དེ་འབད་ཟེར་ཅི་རུང་ཏེ་སི་པེ་ཤལ་གྱི་དོན་ལས་ཨིན་ཟེར་མི་ཅིག་འབད་བ་ཅིན་ཏེ་ང་བཅས་ཀྱི་དོན་ལུ་ཡང་ཏེ་དཀའ་ངལ་སེལ་ཚུགས་ནི་མས་ལགས། ཏེ་ང་གིས་འབད་རུང་ར་ད་འབདན་ཨེགསི་ཊ་ར་ཨེ་ཊེན་ཤཱན་འདི་མེད། ཏེ་ད་ནི་སི་པེ་ཤལ་ཊི་རིཊ་མེནཊ་འདི་མེད་སྦེ་སྦེ་ཏེ་ག་ར་ད་ཇེ་ནེ་རལ་སི་ཊུ་ཌེནཊསི་དང་ཏེ་ད་ནི་སེནསི་སི་ཊུ་ཌེནཊསི་ཚུ་ཨི་ཀུ་ཝལ་སྦེ་ཊི་རིཊ་འབད་སྦེ་སྦེ་འགྱོ་བའི་སྒང་ལས་ཏེ་ད་ནི་ཨ་ནི་མོ་ཊི་ཝེ་ཤཱན་ཅིག་ཅང་མེད་པས་ལགས། ཏེ་ང་བཅས་ཀྱིས་འབད་མི་ཚུགས་པས། ཏེ་ཨི་ཀུ་ཝལ་ཊི་རིཊ་མེནཊ་འདི་ག་ར་ཅོག་ར་འཐད། ད་ཨ་ནི་འབད་བའི་སྒང་ལས་ཏེ་མ་པ་ལས་ར་ཁོང་ར་ཁོང་གིས་ར་མཐོང་། ང་བཅས་འདི་འབད་མ་འབད་དོན་དག་ར་མིན་འདུག་ཟེར་ནི་སྦེ་སྦེ་ཏེ་ད་ནི་ཇསཊ་ནེམ་སེཀ་གི་དོན་ལུ་ཅིག་ཡང་ཏེ་ད་ནི་ཨེ་པི་ཡར་འབད་བཞག་སྦེ་སྦེ། ད་ཨ་ནི་འབདཝ་ད་ལུ་ཏེ་ད་ནི་ང་བཅས་ཀྱིས་ཌི་མོ་ཊི་ཝེཊ་འགྱོ་བའི་སྒང་ལས་ལེགས་ཤོམ་སྦེ་པར་ཕོརམ་འབད་མ་ཚུགས། ད་ནི་པར་ཕོརམ་ལེགས་ཤོམ་སྦེ་འབད་མ་ཚུགས་པའི་སྒང་ལས་ཏེ་ད་ནི་གོ་སྐབས་འདི་ཏེ་མ་པ་ལས་ར་ལཱསཊ་ནང་ལྷོདཔ་ད་ནོན་སེནསི་སི་ཊུ་ཌེནཊ་ཚུ་གིས་ར་འབག་འགྱོཝ་མས་ལགས། ཏེ་ཧེ་མའི་ལོ་གསུམ་ནང་དམིགས་བསལ་ཤེས་ཡོན་གྱི་མཐོ་རིམ་ཤེས་ཚད་ལས་མཐར་འཁྱོལ་མི་10གིས་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་བཀོད་ཡོད་རུང་ཞི་གཡོགཔ་ནང་ཁོང་གཉིས་ལས་བརྒལ་འཛུལ་མ་ཚུགས་པར་འདུག། དེ་ཡང་གཞན་མི་བརྒྱད་ཀྱིས་སྔོན་འགྲོའི་ཆོས་རྒྱུགས་ནང་ལས་མཐར་འཁྱོལ་མ་ཚུགསཔ་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་བཀོད་མི་ནང་ཁོང་གི་ཁ་ཐུག་ལས་དམིགས་བསལ་ཤེས་ཡོན་གྱི་མཐོ་རིམ་ཤེས་ཚད་ལས་མཐར་འཁྱོལ་མི་ཚུ་གི་དོན་ལས་དམིགས་བསལ་གྱི་ས་སྟོང་ཚུ་གསལ་བསྒྲགས་འབད་མི་ཚུགས་ནི་ཨིན་རུང་ཁོང་ཆ་ཁྱབ་ལུ་འབྲི་ཤོག་ཚུ་སོ་སོ་སྦེ་བཟོ་སྟེ་རྒྱབ་སྐྱོར་ཚུ་འབད་དོ་ཟེར་བཤད་ཅི། ད་རུང་ལྷན་ཚོགས་དེ་དང་འཁྲིལཝ་ད་ཆོས་རྒྱུགས་ཀྱི་སྐབས་ལུ་དམིགས་བསལ་ཤེས་ཡོན་གྱི་མཐོ་རིམ་ཤེས་ཚད་ལས་མཐར་འཁྱོལ་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་སློབ་ཁང་ཚུ་སོ་སོ་སྦེ་བཞག་དོ་ཡོདཔ་མ་ཚད་ཆོས་རྒྱུགས་ལྟ་རྟོག་པ་ཡང་གཉིས་དེ་རེ་བཙུགས་དོ་ཟེར་ཨིན་མས། དེ་མ་ཚད་ཁོང་ཆ་ཁྱབ་ལུ་ཆོས་རྒྱུགས་བཀོད་ནི་གི་དུས་ཚོད་ཡང་ཐེབས་བྱིན་དོ་ཡོདཔ་ཨིན་མས། དེ་བཟུམ་སྦེ་འགོ་དཔོན་ཚུ་གིས་སླབ་མི་ནང་བྲེལ་ལག་ལེན་འཐབ་མི་ཚུ་གི་དོན་ལས་འབྲི་ཤོག་སོ་སོ་སྦེ་བཟོ་དོ་ཡོདཔ་མ་ཚད་མིག་ཏོ་ལེགས་ཤོམ་སྦེ་མ་མཐོང་མི་ཚུ་གི་དོན་ལས་འབྲི་ཤོག་ཚུ་ཡིག་འབྲུ་སྦོམ་སྦེ་པར་སྐྲུན་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། འབྲུག་ལུ་ན་ཚ་གི་ཁྱབ་ཚད་དེ་སྤྱི་ལོ་2015ལུ་བརྒྱ་ཆ་71འབད་ས་ལས་ཏེ་ན་ཧིང་བརྒྱ་ཆ་69.5ལྷགཔ་ཅིག་ལུ་མར་ཕབ་སོང་ནུག། དེ་ཡང་ད་རེས་འཛམ་གླིང་གླིང་འཛིན་གྱི་ཉིནམ་དང་འབྲེལ་ན་ཚ་གི་གནས་སྟངས་སྙན་ཞུ་2023ཅན་མ་གསར་བཏོན་འབད་མི་དང་འཁྲིལ་ཏེ་ཨིན། ཏེ་ན་ཚ་གི་ཁྱབ་ཚད་མར་ཕབ་འགྱོ་མི་དེ་ཡང་མངའ་སྡེའི་ནགས་ཚལ་ཚུ་ནང་ལུ་གོང་འཕེལ་གྱི་ལས་རིམ་ཚུ་འགོ་འདྲེན་འཐབ་མི་དང་སྒེར་གྱི་ནགས་ཚལ་མང་ཤོས་ཅིག་ར་སོ་ནམ་ཞིང་ལཱ་དང་གོང་འཕེལ་གྱི་དོན་ལུ་ལག་ལེན་འཐབ་མི་དེ་གིས་ཨིན་མས། ཏེ་ན་ཚ་གི་ཁྱབ་ཚད་མར་ཕབ་འགྱོ་སྟེ་འབད་རུང་ནགས་རླུང་ཀར་བོན་སིམ་ཚུགས་པའི་གི་ཚད་གཞི་དེ་སྤྱི་ལོ་2015ལུ་ཊོན་ས་ཡ་9.6འབད་ས་ལས་ཊོན་ས་ཡ་11ལུ་ཡར་སེང་སོང་ཡོདཔ་ཨིན་མས། ཏེ་ནགས་རླུང་སིམ་ཚུགས་པའི་གི་ཚད་གཞི་ཡར་སེང་འགྱོ་མི་དེ་ཡང་ནགས་ཚལ་འཛིན་སྐྱོང་གི་ལས་རིམ་ཡར་དྲག་འགྱོ་མི་ལུ་བརྟེན་ཏེ་ཨིནམ་སྦེ་བཀོད་ནུག། སྤྱི་ལོ་2021ལས་22ཀྱི་བར་ན་རྒྱལ་ཡོངས་ནགས་ཚལ་གྱི་ཐོ་བཀོད་འགོ་འདྲེན་འཐབ་ནིའི་ནང་ལུ་ཏེ་འགོ་དཔོན་200ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ དེ་གི་དབྱེ་དཔྱད་ཚུ་ན་ཧིང་འབད་ནུག། ཏེ་ད་རེས་འཛམ་གླིང་གླིང་འཛིན་གྱི་ཉིནམ་བརྩི་སྲུང་དང་འབྲེལ་ནགས་ཚལ་གྱི་གནས་སྟངས་སྙན་ཞུ་དང་ཏེ་ནགས་ཚལ་ནགས་ཀླུང་གི་གནས་སྟངས་དེ་ལས་ནགས་ཚལ་ཁྱབ་ཚད་ཀྱི་གསལ་བསྒྲགས་སྙན་ཞུ་ཚུ་གསལ་སྟོན་འབད་ཡོདཔ་ཨིན་མས། ཏེ་ད་རེས་རྒྱལ་ཁབ་ནང་ནགས་ཚལ་གླིང་འཛིན་པ་1200ལྷགཔ་ཅིག་ཡོདཔ་ཨིན་མས། གྲངས་རྩིས་ཀྱི་སྙན་ཞུ་གིས་ག་ཅི་ལུ་ཕན་ཐོགས་ཟེར་བ་ཅིན་འདི་དང་པ་ར་ང་བཅས་ར་ནགས་ཚལ་གྱི་འཛིན་སྐྱོང་གི་འཆར་གཞི་བཟོ་ནི་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ལགས། དེ་ནང་དོན་ཉིད་ལས་ཏེ་ནགས་ཚལ་འདི་ལག་ལེན་འཐབ་པའི་སྐབས་སུ་ལུ་ཏེ་ང་བཅས་ནགས་ཚལ་ལས་ཁུངས་དང་དེ་ལས་ང་བཅས་ར་གཞུང་གི་ཁ་ཐུག་ལས་ག་དེ་སྦེ་འབད་དགོཔ་འདུག་ག་ལགས། ནགས་ཚལ་གྱི་གྲངས་རྩིས་འབད་བའི་སྐབས་སུ་ལུ་དང་པ་ར་ཏེ་ང་བཅས་ར་གི་རྒྱལ་ཁབ་ཀྱི་ཆགས་ཚད་ལུ་བལྟ་སྦེ་འབདཝ་ད་ལུ་ཏེ་བྱ་དང་ལུངམ་གིས་བཅད་འབད་ནི་འདི་གིས་ཕར་དང་ཚུར་འགྲོ་འགྲུལ་འབད་བའི་སྐབས་སུ་གནམ་མེད་ས་མེད་དཀའ་ངལ་ཐོན་ཡི་ལགས། དེ་ནང་དོན་ཉིད་ལས་ཏེ་ང་བཅས་ཀྱི་ནགས་ཚལ་གྱི་གྲངས་རྩིས་འབད་བའི་སྐབས་སུ་ལུ་དེ་ལས་ཏེ་ད་ང་བཅས་ར་གོ་ལོ་བཱལ་པེན་ཌེ་མིག་ཟེར་སླབ་མས་ལགས། ཏེ་དེའི་སྐབས་སུ་ཚུད་སྦེ་འབད་ནི་འདི་མི་འདི་ཚུ་ཕར་དང་ཚུར་འགྲོ་འགྲུལ་འབད་ནི་གནམ་མེད་ས་མེད་ལཱ་ཁག་རྐྱབ་ཅི་ལགས། ཨིན་རུང་ཡང་ཏེ་ང་བཅས་ཀྱིས་དེ་ལུ་ཐབས་དང་གནས་སྐབས་ག་དེ་སྦེ་སྒྲིག་ཡི་ཟེར་བ་ཅིན་འདི་ཏེ་ཧེ་མ་བཟུམ་སྦེ་མེན་པར་ང་བཅས་ཀྱིས་ད་ལྟོ་གི་ཨིན་ཝེན་ཊི་རི་འདི་འབད་བའི་སྐབས་སུ་ལུ་ཏེ་ག་ར་ཏེ་མར་ས་གནས་ཀྱི་ནགས་ཚལ་འགོ་དཔོན་འདི་ཚུ་བཙུགས་ཏེ་གིས་འབད་འབད་ཞིནམ་ལས་ཏེ་གནམ་མེད་ས་མེད་ཏེ་རང་གི་ས་གི་གནས་སྟངས་འདི་ལེགས་ཤོམ་སྦེ་ཧ་གོ་འབད་ནི་འདི་གིས་ཏེ་ང་བཅས་ཀྱིས་ལེགས་ཤོམ་སྦེ་འབད་ཚུགས་ཅི་ཟེར་ཞུ་ནི་ལགས། སྤྱི་ལོ་2023ལོའི་རྒྱལ་སྤྱིའི་གླིང་འཛིན་གྱི་གསོལ་རས་དེ་གསར་སྤང་ནགས་ཚལ་ལས་ཚན་ཡིག་ཚང་གིས་ཐོབ་ནུག། ཏེ་གསོལ་རས་དེ་ཡང་སྲུང་སྐྱོབ་ས་ཁོངས་ཀྱིས་མ་དོ་བར་རི་དྭགས་སེམས་ཅན་དང་ཏེ་ཁོང་ར་འཆམ་ས་གི་ས་གོ་ཚུ་སྲུང་སྐྱོབ་འབད་ནི་ནང་ལུ་བརྩོན་ཤུགས་བསྐྱེད་ཡོད་པའི་ངོས་འཛིན་ལུ་བྱིན་དོ་ཡོདཔ་ཨིན་མས། ཏེ་གསོལ་རས་དེ་ཡང་ལོ་ལྟར་བཞིན་དུ་ར་ནགས་ཚལ་གླིང་འཛིན་འགོ་དཔོན་ཚུ་ལུ་ལྕོགས་གྲུབ་ཡར་དྲག་གཏང་ནི་དང་ཏེ་སྲུང་སྐྱོབ་ཚུ་འབད་ནི་ནང་ལུ་ཁག་ཆེ་བའི་འགན་ཁུར་འབག་ཐབས་ལུ་རྒྱལ་སྤྱིའི་རང་བཞིན་སྲུང་སྐྱོབ་ཚོགས་པ་དང་འཛམ་གླིང་ས་ཁོངས་སྲུང་སྐྱོབ་ལྷན་ཚོགས་ཀྱིས་བྱིན་དོ་ཡོདཔ་ཨིན་མས། ཏེ་གསོལ་རས་བྱིན་ནི་གི་ལས་རིམ་དེ་སྤྱི་ལོ་2021ལུ་འགོ་བཙུགས་ཡོདཔ་ད་ཏེ་གསོལ་རས་དེ་ཡང་ཡུ་ཨེསི་ཌོ་ལར་10000ལས་15000གི་བར་ན་བྱིན་དོ་ཡོདཔ་ཨིན་མས། ང་དང་ངེ་གི་ཆ་རོགས་ཏེ་ནགས་ཚལ་ནང་ལུ་ཕྱག་ལཱ་གནང་མི་ཏེ་ནགས་ཚལ་གླིང་འཛིན་པ་ག་ར་བསྡོམས་ཏེ་གིས་སྦེ་ང་བཅས་རྒྱལ་སྤྱིའི་ནགས་ཚལ་གླིང་འཛིན་པ་གི་ཏེ་རྟགས་མ་ཐོབ་མི་འདི་ལུ་ཡང་ཏེ་ང་བཅས་རྐྱངམ་ཅིག་མེན་པར་ཏེ་རྒྱལ་ཁབ་ནང་སྲུང་སྐྱོབ་ནང་ལུ་ཏེ་ཕྱག་ལཱ་གནང་མི་ག་ར་ལུ་ཏེ་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། ཏེ་ང་བཅས་འདི་བཟུམ་མའི་གི་རྟགས་མ་ཐོབ་སྟེ་གིས་འབད་རུང་ཏེ་ང་བཅས་ར་འདི་ནང་རྐྱངམ་ཅིག་མེན་པར་ཏེ་འདི་ནང་ལུ་ཕྱག་ལཱ་གནང་མི་ཏེ་ཧེ་མ་ལས་ད་ལྟོ་ཚུན་ཚོད་དཀའཝ་སྤྱད་དེ་སྦེ་ཕྱག་ལཱ་གནང་མི་ག་ར་ཚུ་ག་ར་གི་བཀའ་དྲིན་ཨིན་ཟེར་ཞུ་ནི་ལགས། ཏེ་རྟགས་མ་ནང་ལས་ཐོབ་པའི་གི་ཏེ་མ་དངུལ་འདི་ང་བཅས་ར་གི་Rangers Welfare Fund ཟེར་སླབ་སྦེ་ཏེ་ང་བཅས་ར་ཏེ་ནགས་ཚལ་གླིང་འཛིན་པ་ཚུ་ཨ་ཙི་རེ་སྟབས་བདེཝ་མ་བདེཝ་རེ་ཐོན་འབདཝ་ད་ལུ་ཏེ་ཁོང་ལུ་ཏེ་སྟབས་བདེཝ་མ་བདེཝ་ཐོན་མི་གི་དུས་སྐབས་ནང་ལུ་ཏེ་ང་བཅས་ཀྱིས་ཏེ་ཆ་རོགས་འབད་ནི་གི་དོན་ལས་ང་བཅས་ཀྱིས་ཏེ་དངུལ་ཁང་ནང་ལུ་བཞག་སྟེ་གིས་སྦེ་ཏེ་དེ་སྦེ་ལག་ལེན་འཐབ་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ཏེ་མཇུག་ར་ང་རའི་ཁ་ཐུག་ལས་ད་རིས་ནགས་ཚལ་གླིང་འཛིན་པ་གི་ཉིནམ་འདི་ལུ་ཏེ་ག་ར་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། མ་ལེ་ཤི་ཡ་ལུ་སྦེ་འགོ་འདྲེན་འཐབ་པའི་བསྒང་ཨིན་མི་ICC Men's T20 World Cup གི་གོ་སྐབས་འགྲན་བསྡུར་ནང་ལུ་ད་རིས་འབྲུག་པའི་སྡེ་ཚན་འདི་ཐའི་ལེནཌ་གི་སྡེ་ཚན་ལས་ཝི་ཀེཊ་8ཀྱིས་ཕམ་ཡོདཔ་ཨིན་མས། ཏེ་འབྲུག་པའི་སྡེ་ཚན་གྱིས་རཱནསི་83བཟོ་ཚུགས་ཏེ་ཡོདཔ་ད་ཐའི་ལེནཌ་གི་སྡེ་ཚན་གྱིས་ཨོ་ཝརསི་11ནང་ར་ཏེ་རཱནསི་83བཟོ་ཚུགས་ཏེ་ཡོདཔ་ཨིན་མས། འགྲན་བསྡུར་འདི་ནང་འབྲུག་པའི་སྡེ་ཚན་གྱིས་མཡན་མར་དང་རྒྱ་ནག་གི་སྡེ་ཚན་ལས་རྒྱལ་ཡོདཔ་ད་མ་ལེ་ཤི་ཡ་དང་ཐའི་ལེནཌ་གི་སྡེ་ཚན་ལས་ཕམ་ཡོདཔ་ཨིན། ཏེ་སྡེ་ཚན་འདི་གཟའ་པ་སངས་ཀྱི་ཚེ་རྒྱལ་ཁབ་ནང་ལོག་ལྷོད་ནི་ཨིན་མས། ཏེ་ICC T20གི་དོན་ལས་གོ་སྐབས་མ་ཐོབ་སྟེ་འབད་རུང་ཏེ་འགྲན་བསྡུར་འདི་ནང་ལས་འབྲུག་པའི་རྩེད་འགྲན་པ་གཞོནམ་ཚུ་ལུ་ཉམས་མྱོང་ལེགས་ཤོམ་སྦེ་ཐོབ་ཡོདཔ་ཨིན་མས། ཏེ་སྡེ་ཚན་འདི་ནང་ལས་སྐྱེས་ལོ་16ལང་མི་བསྟན་འཛིན་རབ་རྒྱས་ཀྱིས་ང་བཅས་རྒྱང་བསྒྲགས་ལུ་འགྲན་བསྡུར་འདི་ནང་ལས་ཉམས་མྱོང་དང་ཡོན་ཏན་ཐོབ་སྟེ་ཡོད་མི་ཚུ་བཤད་དེ་ཡོདཔ་ཨིན། ཨ་ནི་ཊོར་ན་མེནཊ་ལས་ཨེགསི་པི་རི་ཡེནསི་ལེ་ཤ་ར་ཐོབ་ཅི་ལགས། སོ་སོ་ཊིམ་འདི་ཚུ་ནང་རྩེད་ཁོང་གི་བེ་ཊིང་སི་ཊའིལ་དེ་ལས་ཕིལ་ཌིང་སི་ཊའིལ་ཨ་ནི་འདི་ཚུ་ཧ་ལམ་ཅིག་ར་ཐོབ་ཅི་ཞུ་ནི་ལགས། དུས་ཅི་གི་ཊོར་ན་མེནཊ་འདི་ང་ལུ་གནམ་མེད་ས་མེད་ཕན་ཐོགས་ཡི་ཞུ་ནི། ད་བེ་ཊིང་རྐྱབ་པར་འགྱོཝ་ད་འདི་གཙོ་བོ་ར་མེན་ཊལ་སི་ཊོང་དགོ་པས་ཞུ་ནི་ཨིན་ལགས། ག་དེམ་ཅིག་མེན་ཊལ་འདི་སི་ཊོང་མེད་པ་ཅིན་འདི་ག་དེ་སྦེ་ཨའུཊ་འགྱོ་ནི་འདུག་ཞུ་ནི་ཨིན་ལགས། གཙོ་བོ་ར་མེན་ཊལ་འདི་སི་ཊོང་དགོ། དེ་ལས་བོལ་ལྟ་ཡི་ལྟ་ཡི་རྩེད་པ་ཅིན་འདི་ག་བཟུམ་བོལ་འོང་རུང་འབད་ཚུགས་ཞུ་ནི་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། རྒྱལ་ཡོངས་ཨང་ཅན་ངོ་རྟགས་བཅའ་ཁྲིམས་འདི་མི་དབང་མངའ་བདག་རིན་པོ་ཆེའི་ཞབས་ལས་བཀའ་འཁྲོལ་གནང་སྟེ་ཡོདཔ་ཨིན་མས། དམིགས་བསལ་ཤེས་ཡོན་གྱི་སློབ་ཕྲུག་ལ་ལུ་ཅིག་གིས་སླབ་མི་ནང་རྒྱལ་གཞུང་ཤེས་ཡོན་ལྷན་ཚོགས་ཀྱིས་ཁོང་རའི་དགོས་མཁོ་དང་འཁྲིལ་ཏེ་ས་སྟོང་ཚུ་སོ་སོ་སྦེ་གསལ་བསྒྲགས་འབད་དགོཔ་འདུག་ཟེར་ཨིན་མས། ICC Men's T20 World Cup གི་གོ་སྐབས་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་ཐའི་ལེནཌ་ལས་ཕམ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་གཞི་རྩིས་འབད་བ་ཅིན་རྒྱལ་ཁབ་ནང་ས་སྨུག་འཕུ་སྟེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་ཁར་ལྷོ་དང་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་6པའི་ཚེས་15གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་བང་མཛོད་བཙུགས་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་དེ་ལས་ཀླུ་ཐོ་ཕུལཝ་ལས་ཀླུ་ལུ་གསོལ་མཆོད་ཕུལ་ནི་དང་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་16གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ལེགས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ལཱ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་གི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། སྤ་རོ་རྫོང་ཁག་རྡོ་དཀར་རྒེད་འོག་གསེར་ལུང་དཔག་བསམ་ཁ་འགན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་ཐབ་ཚངཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17675083དང་77774591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇམ་དཔལ་གླིང་རང་ལུགས་མདའ་རྩེད་འགྲན་བསྡུར་འདི་བཀྲ་ཤིས་སྒང་རྫོང་ཁག་ཁང་དམར་ལུ་སྦེ་སྤྱི་ཟླ་8པའི་སྤྱི་ཚེས་27ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་སྡེ་ཚན་དེ་ནང་ལུ་རྩེད་འགྲན་པ་ལྔ་དང་འཛུལ་འཐུས་དངུལ་ཀྲམ་10000སྦྲགས་ཐོ་བཀོད་ཀྱི་དོན་ལུ་27660871ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོལ་ར་ཚུ་ཡང་ཨང་དང་པ་ལུ་ལེབ་ཊོབ་དང་ཨང་གཉིས་པ་ལུ་འགྲུལ་འཕྲིན་དེ་ལས་ཨང་གསུམ་པ་ལུ་ཊི་བི་ཨིནཆ་32འབད་མི་ཚུ་ཡོདཔ་མ་ཚད་སྔོ་ལྗང་གི་དོན་ལུ་ཀ་རི་མཐོ་ཤོས་རྡོ་གཅལ་མཐོ་ཤོས་དེ་ལས་རྩེད་འགྲན་པ་དྲག་ཤོས་ཚུ་གི་དོན་ལུ་ཡང་གསོལ་ར་ཚུ་ཡོདཔ་ལས་ག་ར་གིས་སྤྲོ་བའི་ངང་ལས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཧེ་མ་ལམ་འདྲེན་ཉེན་སྲུང་དང་སྐྱེལ་འདྲེན་དབང་འཛིན་ཟེར་མི་དང་དེ་བཟུམ་སྦེ་བཟོ་སྐྲུན་གོང་འཕེལ་བསྐྱེད་ཚོགས་ཟེར་མི་གཉིས་གཅིག་ཁར་བསྡེབས་ཏེ་སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་30ལས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ཟེར་བཟོ་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་1ལས་བཟོ་སྐྲུན་དང་འབྲེལ་བའི་འཐུས་ཡིག་ཚུ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་ནང་ལུ་བཏབ་གནང་ཟེར་མས། འཐུས་ཡིག་བཏབ་མི་ཚུ་གིས་Application Approved for Payment ཟེར་མི་འདི་གསལ་སྟོན་འབད་དེ་ཟླ་ངོ་གཅིག་གི་ནང་འཁོད་བཏབ་དགོ་ཟེར་མས། དེ་བཟུམ་སྦེ་འཐུས་ཡིག་བཏབ་པའི་འབྱོར་འཛིན་ཚུ་ rchodron@bcta.gov.bt ནང་ལུ་བཏང་གནང་ཟེར་ཨིནམ་ད་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་འབད་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤུངས་ཐང་ཁ་ཁུ་རུ་ཐང་གི་ཁུ་རུ་ཀུན་ཕན་ཟམ་གྱི་ལྗིད་འབག་ཐེག་པའི་ཤུགས་ཚད་འདི་དུམ་གྲ་ཅིག་མར་ཉམས་འགྱོ་སྟེ་ཡོད་ཟེར་མས། ཟམ་ལག་ལེན་འཐབ་མི་ཚུ་གིས་ཉེན་སྲུང་སྒྲིག་ཐབས་ལུ་ ཧེ་མ་རྡོ་མེ་ཊིག་ཊོན་24འབག་ཐེག་པའི་ཤུགས་ཚད་ཡོད་རུང་ད་རེས་ཟམ་འདི་གི་གནས་ཚད་ལྟ་རྟོག་ཚུ་འབད་དེ་ཟམ་འདི་གི་རྡོ་འབག་ནི་གི་ཤུགས་ཚད་འདི་མེ་ཊིག་ཊོན་18ལུ་ཕབ་སྟེ་ཡོད་ཟེར་མས། དེ་འབདཝ་ལས་ད་ལས་ཕར་སྣུམ་འཁོར་ཆེ་བ་ཚུ་རྡོ་མེ་ཊིག་ཊོན་18ལས་བརྒལ་ཏེ་འབག་ནི་ཨིན་པ་ཅིན་ཟམ་འདི་ལག་ལེན་མ་འཐབ་པར་དབང་འདུས་ཟམ་འདི་ལག་ལེན་འཐབ་གནང་ཟེར་མས། དེ་བཟུམ་སྦེ་འབྲེལ་ཡོད་ཡོངས་ཀྱིས་གསལ་བསྒྲགས་འདི་ལུ་ངོས་ལེན་འབད་དེ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིནམ་ད་ག་དེ་ཅིག་སྦེ་ངོས་ལེན་མ་འབད་བར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལོ་འབད་ས་ལུང་ཕྱོགས་ཡིག་ཚང་གིས་ཉེན་ཁ་མེད་པ་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་དང་ཡང་ན་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀེ་བ་རྒྱ་ཆེ་དྲགས་སྦེ་འཛུགས་སྐྱོང་འཐབ་སའི་རྒེད་འོག་དང་རྫོང་ཁག་གི་མི་སེར་སོ་ནམ་པ་ཚུ་གིས་རང་སོའི་ཀེ་བའི་ཐོན་སྐྱེད་ཚུ་བསགས་མ་བཞག་པར་གཤམ་འཁོད་ཀྱི་དུས་ཚོད་དང་འཁྲིལ་ཕུན་ཚོགས་གླིང་གི་རིན་བསྡུར་ཁང་ནང་ལུ་འབག་འོང་གནང་ཟེར་མས། འབྲུག་བཟའ་སྤྱོད་ལས་འཛིན་གྱིས་སྤྲོ་བ་ཡོད་མི་སོ་ནམ་པ་ཚུ་ལུ་སྤྱི་ཟླ་9པའི་སྤྱི་ཚེས་1ལས་ཡོངས་འབྲེལ་གྱི་ཐོག་རིན་བསྡུར་འབད་ནི་གི་གོ་སྐབས་ཚུ་ཡང་སྤྲོད་འོང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་དང་ཡང་ན་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་གནང་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་བཟུམ་ཅིག་འབད་བ་ཅིན་ང་ར་གི་སྐུ་མགྲོན་འདི་ཨིན་པ་ཅིན་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་རྟ་མགྲིན་དབང་ཕྱུག་ནཱ་བཞུགས་ཡོད་ཞུ་ནི། ང་བཅས་ར་སྒེར་སྡེ་གོང་འཕེལ་གཏང་དགོ་པ་ཅིན་སྒེར་སྡེ་ལུ་དགོཔ་ག་ཅི་ཡོད་ག། སྟབས་མ་བདེཝ་ག་ཅི་ཡོད་ག། སྟབས་མ་བདེཝ་ཚུ་སེལ་ནི་གི་དོན་ལུ་ཐབས་ལམ་དང་འཆར་གཞི་འདི་ཚུ་ག་ཅི་ཡོད་ག་ཚུ་དྲི་བ་དྲིས་ལན་ཕུལ་ཏེ་གི་སྦེ་ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ཕུལ་ཡི་ཟེར་ཞུ་ནི། ད་ལྟོ་བཟུམ་ཅིག་འབད་རུང་སྟབས་མ་བདེཝ་འདི་ཚུ་སེལ་དགོ་པ་ཅིན་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་ག་ཅི་འབད་དགོཔ་ཡོད་ག། དེ་བཟུམ་སྦེ་གཞུང་གི་ཁ་ཐུག་ལས་རྒྱབ་སྐྱོར་དང་ལྷན་ཐབས་འདི་ཚུ་ག་ཅི་གནང་དགོཔ་ཡོད་ག། དྲི་བ་དྲིས་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་གཅིག་འདི་སྒེར་སྡེ་ནང་ལུ་སྟབས་མ་བདེཝ་ཡོད་པའི་གི་ལོ་རྒྱུས་ཅིག་ག་ཅི་ཐོནམ་སྨོ་ཟེར་བ་ཅིན་ཚོང་ལམ་ལེགས་ཤོམ་མེད་པའི་གི་ལོ་རྒྱུས་འདི་ར་ཨིན་ཟེར་ལགས། ང་བཅས་ར་གི་རྒྱལ་ཁབ་འདི་ས་གོ་གི་ཆགས་ཐང་ལས་བཅད་དེ་གི་སྦེ་ཚོང་ལམ་འདི་ཚུ་རྒྱལ་ཁབ་གཞན་མི་དང་གཅིག་ཁར་སྟབས་བདེ་ཏོག་ཏོ་མེད་པའི་གི་ཁར་ལུ་ད་རེས་ཀྱི་གནས་སྟངས་ནང་བཟུམ་ཅིག་འབད་བ་ཅིན་དང་པ་ང་བཅས་ར་གི་རྒྱལ་ཁབ་ནང་མི་རློབས་ཉུང་དྲགས་སྦེ་དེ་གི་ནང་དོན་ནི་ལས་ད་རེས་ཀྱི་དུས་ཚོད་ཁར་ཨིནམ་བཟུམ་ཅིག་འབད་བ་ཅིན་རྒྱལ་ཁབ་ནང་ལས་ཕྱི་རྒྱལ་ཁབ་འགྱོ་མི་འདི་མང་སུ་མང་སུ་སྦེ་ཐོན་འབདཝ་ད་ཚོང་ལམ་འདི་ཚུ་ལེགས་ཤོམ་འགྱོ་མི་བཏུབ་པས་ཟེར་གྱི་ཉམས་མྱོང་ཅིག་དེ་ར་བཙོང་དེས་ཟེར་ལགས། ཨ་ནི་འབདཝ་ད་ཚོང་ལམ་འདི་ཚུ་ལེགས་བཅོས་འབད་ནི་གི་དོན་ལུ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་ཐབས་ཤེས་དང་གནས་སྐབས་ཅིག་ཐབས་ལམ་ཅིག་ག་ཅི་སྒྲིག་དོ་ག་ཟེར་ལགས། Trade and Market Access ཨིན་མས་ལགས། དེ་འདི་དེ་སྦེ་ར་ཨིན་ལགས། ད་ང་བཅས་ནཱ་རྒྱལ་ཁབ་འདི་ཏེ་ད་མ་པ་ལས་ར་ཏེ་རྒྱལ་ཁབ་ག་ར་བྱག་དང་དེ་ལས་ཆུ་གིས་འབད་འབདཝ་ད་ལུ་ཏེ་ང་བཅས་འདི་ད་རེས་ཚུན་ཚོད་འདི་ཏེ་ད་ཞབས་ཏོག་ཏེ་ད་རེལ་ག་རི་ལོ་ཏེ་གནམ་གྲུ་ལོ་ཆུ་ནང་གི་གྲུ་ལོ་ཟེར་ཨ་ནི་བཟུམ་ནང་ལུ་ཏེ་ད་རེས་ཚུན་ཚོད་ཏེ་ང་བཅས་ཀྱི་ཚོང་པ་གིས་ཏེ་རྒྱལ་ཁབ་ཀྱི་གནས་སྟངས་ར་དེ་སྦེ་འབད་ནི་དེ་གིས་ཏེ་ད་རེས་ཚུན་ཚོད་འདི་ང་བཅས་ཀྱིས་དེ་སྦེ་ར་ཕྱག་ཞུ་སྟེ་ཡོད་ལགས། ཏེ་ནཱ་ཕར་ལུ་ཨ་ནི་འདི་ཚུ་ཞབས་ཏོག་འདི་ཏེ་ལེགས་ཤོམ་སྦེ་ཏེ་ད་སྤྱོད་དོ་བ་ཅིན་ཏེ་ཞབས་ཏོག་འདི་ཚུ་ཡོད་པ་ཅིན་ཏེ་ང་བཅས་ཚོང་པ་གིས་ཏེ་ནཱ་ནང་འཁོད་ནང་ཐོན་མི་གི་ཅ་ཆས་འདི་ཚུ་ག་དེམ་ཅིག་ར་ཡོད་རུང་ར་ཏེ་ང་བཅས་ཀྱིས་ཕར་ཕྱི་རྒྱལ་ཁབ་ནང་ལུ་ཏེ་ཁོང་དང་གཅིག་ཁར་འགྲོ་འདྲེན་འབད་དེ་སྦེ་ཏེ་ཚོང་འདི་ཚུ་ཚོང་ལམ་འཐབ་ཚུགས་ཟེར་ལགས། གཉིས་པ་ལུ་ང་བཅས་ར་གི་ཚོང་གི་མཐུན་ལམ་རྒྱལ་ཁབ་གཞན་མི་དང་བཟོ་དགོཔ་འདི་ཡོད་ལགས། ཏེ་དེ་འདི་ཏེ་ང་བཅས་ཚོང་དང་བཟོ་གྲྭ་གིས་སྦེ་ཏེ་མཐུན་ལམ་མང་རབས་ཅིག་ཏེ་ཚོང་པ་འདི་ཚུ་གི་དོན་དག་ལས་སྦེ་ཏེ་ང་བཅས་ཀྱིས་བཟོ་སྟེ་ཡོད་ཟེར། ཏེ་ང་བཅས་ར་གི་ཕྱི་རྒྱལ་ཁབ་ཀྱི་ཚོང་དང་བཟོ་གྲྭ་དང་གཅིག་ཁར་ཏེ་གན་ཡིག་ཡོདཔ་ཅིག 15 16 དེ་ཅིག་ཡོད་ཟེར། རྒྱལ་ཁབ་མ་འདྲཝ་མ་འདྲཝ་དང་གཅིག་ཁར་ཡོད། ཏེ་ཨ་ནི་བཟོ་དགོ་མི་འདི་ར་གཙོ་བོ་ར་ཏེ་ད་གཅིག་གཅིག་ལུ་ཆ་རོགས་འབད་ནི་ཏི་རུ་གི་སྟབས་བདེཝ་མ་བདེཝ་ནང་ལུ་ལ་ལུ་གིས་ཏི་རུ་ཕར་བཏང་དེ་ལས་ཏེ་ཅ་ལ་ནཱ་བཏང་མ་བཏུབ། ཨ་ནི་བཟུམ་གྱི་སྟབས་བདེཝ་མ་བདེཝ་ནང་ལས་ཏེ་ཨ་ནི་གན་འདི་གིས་ཏེ་ད་ལཱ་འབད་ཡི་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ག་ར་ཏེ་ཞབས་ཏོག་འདི་ཚུ་ཞུ་མི་འདི་ཚུ་ག་ར་ཏེ་རྒྱལ་ཁབ་ནང་ལུ་ཡོད་པ་ཅིན་ཏེ་ད་ང་བཅས་ཀྱི་ཚོང་པ་ལུ་འདི་ཏེ་དེ་གི་སྟབས་མ་བདེཝ་འདི་མི་ཐོན་ཟེར་ལགས། ང་བཅས་འབྲུག་འདི་ཏེ་ད་ག་ཅི་ར་ཨིན་རུང་ར་མགུ་ཡོདཔ་ཅིག་བདེ་དྲགས་ཡོད་ནི་འདི་གིས་ཏེ་ཚོང་འདི་ལམ་འདི་ཏེ་ཁོང་གིས་སྤེལ་ར་སྤེལ་ཚུགས་ཟེར་ཨ་ནི་ཞུ་ནི་ལགས། ལགས། ཨིན་རུང་ཡང་ད་རེས་ཐད་ཀར་དུ་བཏོན་དགོ་པའི་གི་དུས་ཚོད་ཅིག་མིན་འདུག་ག་ཟེར་ག། ཚོང་ལམ་འདི་ཚུ་ལེགས་བཅོས་འབད་ནི་གི་དོན་ལུ་ཐབས་ཤེས་བཏོན་བཏུབ་པའི་གི་ས་གོ་རེ་མ་གཟིགས་ག་ཟེར་ལགས། འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག། ལགས། མ་པ་ད་ཅི་ནཱ་གི་ད་ཅི་གི་དྲི་བ་ནང་ལུ་ཨི་ཀོ་ནོ་མིག་ཌའི་ཝར་སི་ཕི་ཀེ་ཤཱན་ཟེར་ཞུ་དོ་ནཱ་གིས་གསུངས་ཏེ། ཏེ་ཨ་ནི་འདི་དུས་ཚོད་རན་ར་རན་ཅི་ཟེར་ལགས། ཕྱེ་ནི་འདི་མ་པ་ལས་མ་ཕྱེ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཨ་ནཱ་ལུ་ཏེ་ད་ང་བཅས་ར་གྱལ་དེ་ཅིག་ཏེ་ང་བཅས་ར་ནང་ན་ལུ་རྒྱལ་ཁབ་ནང་ན་ལུ་ཏེ་ལེགས་ཤོམ་སྦེ་སྟབས་བདེཝ་མ་བདེཝ་འདི་སེལ་ད་པ་ཅིན་ཏེ་ཕྱི་ཁ་ལས་མ་དངུལ་བཙུགས་མི་ཏེ་འབོར་ཆེ་ཏོག་ཏོ་སྦེ་ཐོན་འོང་ཟེར། ལགས། དང་པ་ར་ང་བཅས་ར་གི་ཨིན་ཕ་སི་ཊག་ཅར་ཊཱནསི་པོར་ཊེ་ཤཱན་ཟེར་སྨོ་ལགས། ལགས། ག་ཅི་སྦེ་མཐུན་རྐྱེན་འདི་ཏེ་ད་ང་བཅས་ར་གི་རླུང་འཁོར་འབད་རུང་འདྲ། དེ་ལས་ད་ནེཊ་ཝརཀ་ཟེར་ཊེ་ལི་ཀོ་མུ་ནི་ཀེ་ཤཱན་གྱི་ལའིན་འདི་ཚུ་ག་ར་ནང་ལུ་བརྟན་ཏོག་ཏོ་སྦེ་ཡོད། དེ་ལས་ང་བཅས་ར་གློག་མེ་ཏེ་དེ་རུ་ག་ར་རྫོང་ཁག་ནང་ལུ་ཁྱབ་སྦེ་ཡོད། དེ་ལས་ཌི་ཇི་ཊལ་ཀ་ནེག་ཊི་བི་ཊི་ཟེར་ད་ནངས་པ་ང་བཅས་ར་ག་ར་ཨི་ཀོ་མརསི་ཟེར་ཞུཝ་ཨིན་པས། ཏེ་ཨ་ནི་འདི་ཚུ་ཏེ་ག་ར་གཅིག་ཁར་ཡོད་འབད་བ་ཅིན་ཏེ་དེ་གིས་འདི་ང་བཅས་ཀྱི་དཔལ་འབྱོར་ལུ་ལྷན་ཐབས་སྦེ་ཏེ་ད་ཆ་རོགས་འབད་ཚུགས་པའི་ཁར་ཁར་ཕྱི་ཁ་གི་མ་དངུལ་བཙུགས་མི་ལུ་ཡང་ཏེ་ད་ཆ་རོགས་འབད་ཚུགས་ཟེར། ཏེ་གཅིག་འདི་ཨ་ནི་ཨིན་ལགས། གཉིས་པ་འདི་ད་ཅི་ཞུ་ཡི། Access to finance, skilled workforce and education. ལགས་ལགས། གསུམ་པ་འདི་རེ་གུ་ལེ་ཊོ་རི་ཨིན་ཝའི་རོན་མེནཊ་ལགས། ང་བཅས་ར་གི་ཚོང་འདི་ལག་ལེན་འཐབ་དགོ་པ་ཅིན་ease of doing business། སྲིད་བྱུས་འདི་ག་དེ་དྲག་དྲག་simplifying སྨོ་ལགས། Bureaucratic procedure ཅིག་འདི་ཨ་ནི་འདི་ཨ་ཙི་ཅིག་འཇམ་ཅུག་ཅུག་བཟོ་དགོ་པས། གཉིས་པ་ལུ་reduce red tape ལགས། ཨ་ནི་ཨ་ཙི་ཅིག་མར་ཕབ། དེ་ལས་improving ease of doing business འདི་ལགས། འདི་འབད་ད་པ་ཅིན་དེ་ལས་ང་བཅས་ར་ནང་ན་ལུ་ཏེ་ད་ཚོང་གི་ལམ་ལེགས་ཤོམ་འགྱོ་ནི་ཨིན་མི་ཁར་ཁར་ལུ་ཏེ་ད་ལས་ཕྱི་ཁ་གི་མ་དངུལ་གཞི་བཙུགས་མི་ཝའི་རྒྱལ་ཁབ་ཨ་ནི་ནང་ལུ་ཏེ་སྲིད་བྱུས་ཨ་ནི་བཟུམ་ལེགས་ཤོམ་འདུག་ཟེར། གི་ད་ཡང་ང་བཅས་ནཱ་མ་པ་ལས་རྒྱལ་ཁབ་འདི་ཏེ་ད་རུང་མངའ་བདག་རིན་པོ་ཆེ་འདི་ཚུ་གིས་འཛམ་བུ་གླིང་ནང་ལུ་མིང་གཏམ་བཟོ་བཞག་འབདཝ་ད་ལུ་ཏེ་ཨ་ནི་བཟུམ་གྱི་སྲིད་བྱུས་ཨ་ཙི་ལེགས་ཤོམ་ཡོད་འབད་བ་ཅིན་ཕྱི་ཁ་ལས་རང་བཞིན་གྱིས་ར་མི་འདི་ཐོན་འོང་ཟེར་ཞུ་ནི་ལགས། ལགས་ལགས། ཚོང་ལམ་ལེགས་ཤོམ་བཟོ་དགོ་པ་ཅིན་མཐུན་རྐྱེན་དང་ཞབས་ཏོག་ཨ་ནི་ཚུ་དགོཔ་སྦེ་ནཱ་ལས་གསུངམ་ཨིན་པས་ཟེར། དེ་ཚུ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་རེ་བ་དང་རེ་ཆེ་ཅིག་བཟུམ་སྦེ་མཇལཝ་ཨིན་པས་ཟེར། ཨ་ནི་འབདཝ་ད་དེ་ཚུ་མཐུན་རྐྱེན་དང་ཞབས་ཏོག་ཚུ་སྒྲུབ་ཚུགས་པའི་གི་འོས་འབབ་ཅིག་གཟིགས་ཅི་ག་ཟེར་ལགས། ཨ་ནི་ར་འདི་ད་དེ་ནང་ལུ་འགྲོ་སོང་སྦོམ་བཏང་སྟེ་འབད་དགོཔ་འདི་རྩ་དང་པོ་ལས་མིན་ནུག་ལགས། སྲིད་བྱུས་ནང་ལུ་སྦེ་ཏེ་ང་བཅས་ར་སྲིད་བྱུས་ལེགས་ཤོམ་སྦེ་དཔལ་འབྱོར་འདི་ད་རེས་ཏེ་ལེགས་ཤོམ་མེད་པའི་གི་གནས་སྟངས་འདི་ཨིན། ཏེ་ཨ་ནཱ་ལུ་ཏེ་ད་སྲིད་བྱུས་འདི་ཏེ་ཨ་ཙི་ཅིག་རི་ཝའིསི་ཅིག་འབད་ཚུགས་པ་ཅིན་ཏེ་ཨ་ནི་ང་བཅས་ར་ད་ཚོང་པ་དང་གཅིག་ཁར་ལུ་ཏེ་ད་གཞུང་གི་ཡར་ལས་རུང་ཕྱག་ལཱ་གནང་མི་འདི་ཚུ་བྱོན་སྦེ་སྦེ་བསྟུན་གྲོས་སྦུག་ལུ་བཙུགས་ཏེ་སྦེ་བཟོ་ད་པ་ཅིན་ཏེ་ད་དེ་ནང་ལུ་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་འདི་མ་མཇལ་ཟེར། གཙོ་བོ་ར་ད་རེས་རྒྱལ་ཁབ་ནང་ལུ་གི་གནས་སྟངས་ནང་ལུ་མ་དངུལ་ནང་ལུ་བཙུགས་མི་མི་ར་ཁག་ཆེ་ཟེར་ལགས། ནང་ན་ལུ་ག་ཅི་ར་འབད་རུང་ཏེ་ད་རེས་སྟབས་མ་བདེཝ་འདི་ང་བཅས་ར་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་ད་རེས་ཀྱི་སྲིད་བྱུས་ར་ease of doing business འདི་ཨ་ནི་འདི་ར་ཏེ་ད་ལེགས་ཤོམ་བཟོ་ད་པ་ཅིན་ཏེ་རྒྱལ་ཁབ་ནང་མ་དངུལ་གཞི་བཙུགས་འབད་མི་མི་འདི་ཏེ་སྤྲོ་བ་སྐྱེ་མི་སྦོམ་ར་འདུག་ཟེར་ཞུ་ནི་ལགས། ལགས་ལགས། ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་ང་བཅས་ནང་འཁོད་ཀྱི་ཐོན་སྐྱེད་འདི་ཚུ་ལུ་གཙོ་རིམ་བཟུང་སྦེ་ཞིནམ་ཕྱིར་ཚོང་ལུ་ཤུགས་བཏོན་པ་ཅིན་ང་བཅས་ར་རྒྱལ་ཁབ་ཀྱི་རྩིས་ཆད་མར་ཕབ་རྐྱབ་ཚུགས་པའི་གི་འོས་འབབ་སྦོམ་སྦེ་ར་མཇལཝ་ཨིན་པས་ཟེར། ཨ་ནི་འབདཝ་ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་ང་བཅས་ར་ནང་འཁོད་ཀྱི་ཐོན་སྐྱེད་ད་ཅི་ནཱ་ལས་ཨོར་གེ་ནིག་ཟེར་གསུངམ་ཨིན་པས། དེ་ཚུ་རང་བཞིན་གྱི་ཐོན་སྐྱེད་དེ་ཚུ་ལུ་ཤུགས་རྐྱབ་སྦེ་ཞིནམ་དེ་ཚུ་ཕྱིར་ཚོང་འཐབ་ནི་ནང་ལུ་ཤུགས་བཏོན་ཚུགས་པའི་གི་ཐབས་ལམ་ཅིག་ད་ལྟོ་ཚུན་ཚོད་མེད་དོ་བཟུམ་སྦེ་ང་ར་གིས་ཏེ་དེ་སྦེ་ཚོར་ཡི་ཟེར། ག་ཅི་སྨོ་ཟེར་བ་ཅིན་ལོགས་ཅིག་ཁ་ལས་ང་བཅས་སོ་ནམ་ལས་སྡེ་ནང་ལུ་འབྲུག་པའི་མི་བརྒྱ་ཆ་48དེ་ཅིག་སོ་ནམ་གྱི་ལཱ་འབད་དེ་ར་སྡོདཔ་ཨིན་པས་ཟེར། དེ་བཟུམ་སྦེ་སོ་ནམ་ལས་བརྟེན་ཏེ་སྡོད་མི་ཨིནམ་འདྲཝ་ཅིག་འབད་བ་ཅིན་བརྒྱ་ཆ་60ལྷགཔ་ཅིག་འདུག་ཟེར། ཨིན་དེ་གིས་སྦེ་འབད་རུང་སོ་ནམ་ལས་བརྟེན་ཏེ་གིས་སྦེ་ད་ལྟོ་ཡང་ང་བཅས་ར་བཟའ་འཐུང་རང་མགོ་རང་འདྲོངས་ནང་ལུ་ལྷན་ཐབས་སྦོམ་ཅིག་ག་ནི་ཡང་འབྱུང་མ་ཚུགས་པའི་གི་གནས་སྟངས་འབདཝ་ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་ནང་འཁོད་ཀྱི་ཐོན་སྐྱེད་དེ་ཚུ་ལུ་གཙོ་རིམ་བཟུང་སྦེ་ཞིནམ་ཕྱིར་ཚོང་གི་ལས་རིམ་དེ་ཚུ་ནང་ཤུགས་རྐྱབ་དགོཔ་སྦེ་མི་གཟིགས་པས་ག་ཟེར་ལགས། མ་པ་ནཱ་གིས་གསུངས་མི་བཟུམ་ར་ཨིན་ལགས། ཏེ་དེ་ནང་འདི་དང་པ་ར་ང་བཅས་ར་ནང་ན་ལུ་སྒྲིང་སྒྲིང་བཟོ་དགོཔ་འདི་སྲིད་བྱུས་དང་དེ་ལས་ང་བཅས་ར་སོ་ནམ་གྱི་མཐུན་རྐྱེན་འདི་ཚུ་མ་ལང་ལངམ་སྦེ་ཡོད་པ་ཅིན་ཏེ་ད་ད་རིས་དཔེ་ཅིག་ཞུ་དགོ་པས་ལགས། ང་བཅས་ར་གི་ཨེས་པ་ར་གཱས་ཟེར་སླབ་ཨིན་པས། ཏེ་ང་བཅས་ར་ནང་ན་འབད་བ་ཅིན་སྣ་ཁ་བཅུ་སླབ་མས་ལགས། ཨ་ནི་སྣ་ཁ་བཅུ་འདི་ཡོདཔ་ཅིག་ང་བཅས་ཀྱིས་ཏེ་ད་ ཊཱན་ཊཱན་སྦེ་ཕར་སིང་ག་པོར་བཏང་དོ་ཟེར་ལགས། གཙོ་བོ་ར་ང་བཅས་ར་གི་ཀ་ནེག་ཊི་བི་ཊི་འདི་ཏེ་ད་གནམ་གྲུ་གི་གླ་ཆ་འབད་རུང་ར་ཏེ་ཧ་ལམ་ཅིག་འབད་བ་ཅིན་ཏེ་ང་བཅས་ཀྱི་ཅ་ཆ་འདི་ང་བཅས་ར་གི་སོ་ནམ་གྱི་ཏེ་ད་ཐོན་སྐྱེད་འདི་ག་ཅི་ར་ཨིན་རུང་ར་ཏེ་རོགས་ཕར་ལས་ཕར་འདི་ང་བཅས་འབྲུག་པའི་གི་ཨིན་ཟེར་སླབ་འོང་ལས་ཏེ་གོང་ཚད་འདི་ལོག་ལྟབ་འབད་རུང་ར་ཏེ་རོགས་འདི་ཟ་མི་ཟ་མི་ར་འདུག་ལགས། ལགས། ཨ་ནི་འབདཝ་ད་འདི་ར་འདི་ཏེ་གནམ་མེད་ས་མེད་ཅིག་ལམ་ཚོང་གི་ལམ་འདི་སྟབས་མ་བདེཝ་མི་ཐོན་ཟེར། གཙོ་བོ་ར་ང་བཅས་ལུ་མཐུན་རྐྱེན་ད་ཅི་ཞུ་མི་འདི་ཏེ་ད་ཨིན་ཕ་ར་སི་ཊག་ཅར་ཌི་བེ་ལོབ་མེནཊ་ཟེར་མི་ད་ཅི་ཞུ་མི་ཅིག་ར་ཨ་ནི་ལགས། ཏེ་ཨ་ནི་ར་ཡོད་འབད་བ་ཅིན་འདི་ཏེ་ང་བཅས་འབྲུག་མི་ནང་ལུ་ཏེ་ད་ག་ཅི་ར་ཏེ་ད་ཚོང་རུང་ར་ཏེ་འདི་ཕྱི་ཁ་ལུ་མ་པ་ལས་ར་འགྱོ་བཏུབ་ཟེར་ཨ་ནི་ཞུ་ནི་ལགས། ལགས་ལགས། གཞི་རྟེན་མཐུན་རྐྱེན་ར་ད་ལྟོ་སྟབས་བདེ་ཏོག་ཏོ་མེདཔ་འདྲཝ་ཅིག་འབད་བ་ཅིན་སྒེར་སྡེ་གོང་འཕེལ་ཐོན་ནི་ནང་འདི་དུས་ཚོད་ཡར་སོ་འགོར་ནི་འདྲས་མནོ་བའི་གི་དོགས་པ་ཅིག་ཆགས་ཅི་ཟེར་ཞུ་ནི་ལགས། ཨིན་དེ་གིས་སྦེ་འབད་རུང་ད་དཀའ་ངལ་གྱི་ལོ་རྒྱུས་ར་སླབ་སྡོད་པ་ཅིན་སྟབས་མ་བདེཝ་འདི་གྱངས་ཁ་མངམ་ལས་བརྟེན་ཏེ་གིས་སྦེ་སླབ་མས་ཟེར། ནཱ་ལས་ཕར་གྱི་ཐབས་ལམ་ཅིག་ད་འཕྲལ་ཁམས་ཅིག་ཁར་ང་ར་གིས་གོ་དོ་བཟུམ་མའི་གི་གནས་ཚུལ་ཅིག་དང་འཁྲིལཝ་འདྲཝ་ཅིག་འབད་བ་ཅིན་ཡུ་རོ་པི་ཡན་རྒྱལ་ཁབ་ཅིག་ནང་ལས་འཐུས་མི་སྡེ་ཚན་ཅིག་ང་བཅས་ར་གི་རྒྱལ་ཁབ་ནང་ད་རེས་ལྟ་བཤལ་གྱི་སྲིད་བྱུས་བསྐྱར་ཞིབ་འབད་བའི་གི་མཇུག་ལུ་ད་རེས་ཤུལ་ལུ་ད་རེས་འོང་ནི་ཨིན་པས་ཟེར། ད་རེས་ཀྱི་ཟླ་མཇུག་ལུ། ཏེ་ནཱ་ལྷོདཔ་ད་ལུ་འཐུས་མི་སྡེ་ཚན་དང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་བར་ན་ལུ་ཆིངས་ཡིག་གི་གན་རྒྱ་ཅིག་གུ་མཚན་རྟགས་བཀོད་ནི་གི་ལས་རིམ་ཅིག་ཡོདཔ་སྦེ་དེ་སྦེ་གསལ་བསྒྲགས་གནང་སྟེ་འདུག། ཨ་ནི་འབདཝ་ད་འདི་ནང་ལས་རེ་བ་རེ་ཅིག་སྦོམ་ཅིག་ག་ཅི་བསྐྱེད་དོ་ག་ཟེར་མི་ཅིག་ལགས། ང་བཅས་ཀྱི་ཇི་ནི་ཝ་ལས་སུའི་ཛར་ལེནཌ་ལས་ཏེ་རུང་མར་རྒྱ་གར་གྱི་རྒྱལ་ཁབ་ནང་ལུ་ཚོང་རྐྱབ་སྡོད་མི་དང་དེ་ལས་ཕར་སུའི་ཛར་ལེནཌ་ལས་ཏེ་རུང་ཕར་གྱི་མི་གི་ཚོང་རྐྱབ་མི་མི་འདི་ཚུ་ཏེ་ནཱ་འོང་ནི་གི་འདི་ཏེ་ན་ཧིང་ང་བཅས་ཕར་འགྱོཝ་ད་ལུ་ཏེ་ད་ཁོང་དང་གཅིག་ཁར་ལུ་ཁོང་གི་ཚོང་དང་བཟོ་གྲྭ་དང་ཕྱདཔ་ད་ལུ་ཏེ་ཨ་ནི་གན་ཡིག་འདི་ཏེ་ཁོང་སྤྲོ་བ་བཏོན་ཏེ་སྦེ་ང་བཅས་ཀྱི་རྒྱལ་ཁབ་དང་ཁོང་གི་རྒྱལ་ཁབ་ཀྱི་གནས་སྟངས་འདི་ཏེ་ད་རྒྱལ་ཁབ་སྦོམ་གྱི་བར་ན་ཨིན། ཏེ་ང་བཅས་དེ་སྦེ་ར་ཨིན་པས། དེ་ལས་ག་ར་རི་འདི་ཚུ་སྦེ་ཆུ་འདི་ཚུ་སྦེ་སྦེ་ཏེ་ད་ཨ་ནི་འབདཝ་ད་ལུ་ཏེ་ཁོང་ང་བཅས་ལུ་སྤྲོ་བ་བསྐྱེད་དེ་སྦེ་ཏེ་གན་ཡིག་ཅིག་སའིན་རྐྱབ་གེ་ཟེར་བའི་ལོ་རྒྱུས་ཅིག་ཁོང་གི་ཧོངས་ལས་ཡོད་ཅི་ལགས། ལགས། ཏེ་ང་ར་དང་གཅིག་ཁར་ལུ་ཏེ་ཁ་རྗེ་གིས་སྦེ་ཏེ་ང་བཅས་ར་ཡར་གྱི་དྲུང་ཆེན་མོ་ཨེསི་གི་དྲུང་ཆེན་བཀྲ་ཤིས་དབང་ཡོད་སྦེ་སྦེ་ཏེ་རུང་མོ་ར་ཧོངས་ལས་ཏེ་རྒྱལ་ཁབ་ནང་ད་རེས་འགན་ཁུར་ཅིག་མོ་ར་ཕོག་སྦེ་གནས་སྟངས་ཅིག་ཏེ་ད་ལེགས་ཤོམ་མེད་འབདཝ་ད་ལུ་ཏེ་མོ་ར་ཡང་ཚ་གྱང་ཅིག་ལང་སྦེ་སྦེ་ཏེ་ཨ་ནི་འདི་ང་བཅས་ར་གཞུང་གི་ཧོངས་ལས་ཏེ་ང་བཅས་གན་ཡིག་འདི་ནམ་ར་འབད་རུང་ཏེ་ཕྱག་རྟགས་བཀོདཔ་ད་ལུ་ཏེ་གནང་བ་འདི་གཞུང་ལས་ཞུ་དགོ་ལགས། གནང་བ་ལས་ཞུ་ཚརཝ་ད་ལུ་ཏེ་ད་ལས་ཏེ་རྐྱངམ་ཅིག་དེ་ལས་ང་བཅས་ཀྱིས་ཏེ་ཁོང་དང་གཅིག་ཁར་གན་ཏེ་ཕྱག་དམ་འདི་བཀལ་ཆོག་ཟེར་ལགས། ཏེ་ད་ཁོང་འདི་འོང་ནི་འདི་ངེས་ཏིག་ཡར་སོ་ཡི་ལགས། ད་རེས་ང་བཅས་ཀྱིས་ཏེ་ད་ང་བཅས་ར་ནང་ན་ལུ་ཏེ་ད་ཞལ་འཛོམས་ཅིག་རྐྱབ་སྦེ་སྦེ་ཏེ་ད་རེས་ཀྱི་གཟའ་སྤེནམ་གྱི་ནང་ན་ལུ་གཏན་འཁེལ་ཏེ་ད་ང་བཅས་ར་གི་པྲོ་གརམ་འདི་ཚུ་ཏེ་ག་ར་ཕར་ལུ་བཀལ་ནི་སྦེ་དེ་སྦེ་འབད་ཡི་ཟེར། ཏེ་ང་བཅས་ར་ནང་ན་འབད་རུང་ཡང་ཏེ་ད་རུང་ཕར་ལས་ཚུར་གྱི་སྤྲོ་བ་ཡོད་མི་གི་མི་དང་འཁྲིལ་ཏེ་སྦེ་ཏེ་ང་བཅས་ར་གི་སྒེར་སྡེ་གི་ཏེ་འཐུས་མི་འདི་ཚུ་ལུ་ཏེ་ད་ང་བཅས་ཀྱི་དེ་ཚེ་ལས་ང་བཅས་ར་གི་BCCI་གི་ཝེབ་པེཇ་ནང་ལུ་རེ་ཇིས་ཊར་འབད་ཟེར་མི་ཅིག་ཏེ་ང་བཅས་ཀྱིས་དེ་སྦེ་བཏང་བཞག་ཡི། ཏེ་རུང་ཁོང་གིས་དེ་ནང་ལུ་ཏེ་ད་ཐོ་བཀོད་བཀོད་ནུག་ལགས། ཏེ་ཡོདཔ་ཅིག་ཕར་ལས་འོང་མི་འདི་མི་གྱངས་ཁ་འབད་བ་ཅིན་37དེ་ཅིག་དང་ཏེ་ད་ལས་ང་བཅས་ར་ནང་འབད་བ་ཅིན་60དེ་ཅིག། ཏེ་ཨ་ནི་འབདཝ་ད་ང་བཅས་ར་གི་MOU་འདི་ར་ཏེ་ད་སའིན་འདི་རྐྱབ་ད་པ་ཅིན་ཏེ་ད་ལས་དེ་ནང་ལུ་ང་བཅས་ཀྱི་ད་རེས་ཀྱི་རེ་བ་འདི་ད་ཧེ་མ་ང་བཅས་ར་ཚོང་པ་གི་ད་སྒེར་སྡེ་གི་ཏེ་ད་ལས་ག་ཅི་འབད་ནུག་ཟེར་བ་ཅིན་རུང་ཧེ་མ་གི་SDF་འདི་ཏེ་ཡང་བསྐྱར་འབད་ནི་གི་དོན་དག་ལས་མི་ཏེ་ད་ཚོང་རྐྱབ་པ་ཨིན་ཟེར་དེ་ལས་ནཱ་བརྟག་བཤེར་འབད་སྦེ་ཨ་ཙི་ཙི་ཨ་ནི་གིས་འབད་རུང་གཞུང་གྲོས་མ་བཙུགས་ཏེ་སྦེ་ཏེ་ཨ་ཙི་ཁྲིམས་དམ་དྲག་ཡར་སོ་ཡི། ཨིན་རུང་ཏེ་ད་ད་རེས་ང་བཅས་ར་གིས་ཏེ་རུང་ཡང་གཞུང་ལུ་ཞུ་སྦེ་ཏེ་ཨ་ནི་ཡང་བསྐྱར་འབད་སྦེ་ད་རེས་འོང་མི་འདི་ཚུ་ཏེ་མ་པ་ང་བཅས་ར་ཚོང་གི་དོན་དག་ལས་མ་དངུལ་གཞི་བཙུགས་ཀྱི་དོན་དག་ལས་སྦེ་འོངམ་ཨིན། ཏེ་ཨ་ནཱ་ལུ་ཏེ་རུང་SDF་འདི་ཚུ་ཡང་ཏེ་གཞུང་གི་ཧོངས་ལས་བཀའ་དྲིན་བསྐྱངས་ཡི་ཟེར། ཏེ་ཁོང་མི་འབད་བ་ཅིན་37ཡོད། དེ་ལས་ཕར་གྱི་སུའི་ཛར་ལེནཌ་གི་སྐུ་ཚབ་ཕར་ལྡི་ལི་གི་སྐུ་ཚབ་འདི་ད་ཨ་ནི་འབདཝ་ད་ཡོདཔ་ཅིག་ཁོང་10དེ་ཅིག་ཡོདཔ་ཅིག་ཁོང་50དེ་ཅིག་གི་རྩིས། དེ་ལས་ང་བཅས་ར་ནཱ་ལས་ཏེ་ད་ང་བཅས་ཀྱི་དེ་ཚེ་གི་ད་ཁོང་འོང་ནི་ཏ་རིག་31ལུ་འོང་མི་ལགས། ཏ་རིག་གཅིག་འདི་གཞུང་དང་གཅིག་ཁར་གསུང་གྲོས་གནང་ནི་ཨིན་པས། ཏ་རིག་གཉིས་འདི་ང་བཅས་དང་གཅིག་ཁར་ཨིན་ལགས། ཨ་ནི་འབདཝ་ད་ང་བཅས་ཀྱི་འཆར་གཞི་ནང་ལུ་ཏེ་རུང་ང་བཅས་ཀྱི་ཏེ་ང་བཅས་ར་ནཱ་འབྲུག་ལུ་གོ་སྐབས་ཡོད་པའི་གི་ཚོང་གི་ལམ་འདི་ཚུ་ཏེ་ང་བཅས་ཚོང་དང་བཟོ་གྲྭ་གི་ཞིབ་འཚོལ་འདི་ཚུ་འབད་དེ་སྦེ་ཏེ་ཁོང་ལུ་པི་རེ་ཛེན་ཊེ་ཤཱན་འདི་ཚུ་འབད་ནི་སྦེ་ཏེ་ང་བཅས་འདི་གྲ་སྒྲིག་ཡར་སོ་ཡི་ཟེར་ལགས། ཨ་ནི་འབདཝ་ད་ད་རེས་ཀྱི་འདི་ཏེ་ད་ཁོང་ར་གི་སྐུ་ཚབ་དང་ཏེ་སྐུ་ཚབ་ནང་ཡིག་ཚང་ལཱ་འབད་མི་འདི་ཚུ་ལས་ཏེ་ད་ད་རེས་ཀྱི་ནང་ལུ་ག་ཅི་ར་མེད་རུང་ར་གཞི་ང་ཅིག་ཏེ་ང་བཅས་ནང་གི་མ་དངུལ་ལུ་གཞི་བཙུགས་འབད་དགོ། མ་འབད་བ་ཅིན་ཏེ་མ་འོངས་པ་ནང་ད་རུང་ནཱ་ཕར་ལུ་ཏེ་ང་བཅས་རྒྱལ་ཁབ་བཞི་དང་ལྔ་དེ་ཅིག་ལས་ཏེ་འབྲུག་ལུ་ཨ་ནི་བཟུམ་མི་འོང་ནི་ཏི་རུ་བཙུགས་ནི་ཟེར་མི་གི་ ཏེ་ཞུ་བ་འདི་ཚུ་ཡང་ག་ར་ལྷོད་དེ་ཡོདཔ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ད་རིས་འདི་ལེགས་ཤོམ་ཡང་གནང་བ་ཅིན་ཏེ་རོགས་གཞུང་ཡང་ཏེ་ད་མོ་བཏབ་སྦེ་ང་བཅས་ལུ་ད་རིས་གནང་ཡི། ཏེ་ཨ་ནི་འདི་ཏེ་མ་འོངས་པ་ནང་ལུ་ཡང་ཏེ་ང་བཅས་ཀྱི་SDF་འདི་ཏེ་ད་མོ་ཕོག་སྦེ་ཏེ་དེ་འགྱོ་བཏུབ་ཨིན་ནི་མས། གཉིས་པ་ལུ་ཏེ་རྒྱལ་ཁབ་ཀྱི་དཔལ་འབྱོར་ལས་ཏེ་མ་དངུལ་འདི་ར་གཞི་བཙུགས་འབད་ད་པ་ཅིན་ཏེ་ད་ལྷན་ཐབས་སྦོམ་སྦེ་ར་འོང་ནི་མས་ཟེར་ཞུ་ནི་ལགས། ལགས་ལགས། ད་འཐུས་མི་སྡེ་ཚན་ཅིག་ང་བཅས་ར་གི་རྒྱལ་ཁབ་ནང་ལུ་བྱོན་འབདཝ་ད་ཁོང་གི་ཁ་ཐུག་ལས་ད་རེས་དམིགས་པ་ཅིག་འདི་ང་བཅས་ར་གི་རྒྱལ་ཁབ་ནང་ཚོང་ལཱ་འཐབ་མི་ཚུ་གི་དོན་ལུ་མ་རྩ་གཞི་བཙུགས་ཀྱི་དོན་ལུ་འོང་མི་ཨིན་ཟེར་ནཱ་ལས་ཏེ་གསུངས་གནང་མི་ཨིན་པས་ཟེར། འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་འབད་རུང་གནད་དོན་དག་པ་ཅིག་ཏེ་འོས་འབབ་དང་གོ་སྐབས་བལྟ་སྟེ་གི་སྦེ་གྲ་སྒྲིག་ཡོད་ཟེརཝ་ད་ག་ཅི་དང་ག་ཅི་ར་ཨིན་ན་ཟེར་མི་ཅིག་མནོ་བསམ་བཏང་ཡི་ཟེར་ལགས། དེ་ཅིག་ག་ཅི་ཟེར་ནི། ལགས། གཅིག་འདི་ཨ་ནི་ལགས། ད་ང་བཅས་ར་ནང་ལུ་ཚོང་འབྲེལ་ཆུང་བ་དང་བར་མ་འཐབ་སྡོད་མི་འདི་ཚུ་གིས་ཏེ་ད་ཁོང་ལུ་ཡར་སེང་ནི་གི་གོ་སྐབས་རེ་ཡོད་འབད་བ་ཅིན་ཏེ་ཨ་ནི་འདི་ཚུ་གི་དོན་དག་ལས་ཏེ་ཁོང་ར་ག་ར་ཏེ་ད་ཏ་རིག་གཉིས་ཀྱི་ཟེར་དྲོ་པ་ཚུ་གུ་ལུ་ཤོག་ཟེར་མི་འདི་གནས་ཚུལ་བཏང་ཡི་ལགས། ཏེ་གཅིག་འདི་ཁོང་ལུ་གོ་སྐབས་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱིས་གསརཔ་ཁོང་དང་གཅིག་ཁར་དོ་འགྲན་འབད་མི་གི་ཚུ་མེན་པར་ཡོད་མི་འདི་ཚུ་སྒྲིང་སྒྲི་བཟོ་ནི་གི་དོན་དག་ལས་ཏེ་ཁོང་ལུ་གོ་སྐབས་ཅིག་ཨིན་ཟེར། གཉིས་པ་ལུ་ད་ཏེ་བར་མ་དང་སྦོམ་གྱི་འབད་བ་ཅིན་ཏེ་ད་ང་བཅས་ཀྱི་ཧུ་ཐུག་ལས་ཧའི་ཌྲོ་ཇེན་ཟེར་ཞུཝ་མས་ལགས། གཅིག་འདི་ལགས། ཧའི་ཌྲོ་ཇེན། ཏེ་ཨ་ནི་ད་རུང་རྒྱལ་ཁབ་གཞན་ཁ་ལུ་འདི་ད་གློག་མེ་གི་ག་རི་མིན་ནུག་ལགས། ད་ག་ར་ཧའི་ཌྲོ་ཇེན་གྱི་ག་རི་ནང་འགྱོཝ་ཨིན་པས་ཟེར། ཏེ་ཨ་མོ་ནི་ཡ་གེསི་ལགས། ཏེ་ཨ་ནི་འདི་ང་བཅས་ར་ནང་ལུ་ཏེ་ད་ཆུ་དང་རླུང་གིས་སྦེ་བཟོ་སྟེ་སྦེ་ཏེ་ད་ཕར་ཨིན་ཌི་ཡ་དང་དེ་འབདཝ་བང་ལ་དེཤ་ལུ་བཏང་པ་ཅིན་སོ་ནམ་གྱི་ལཱ་འབདཝ་ད་སོན་ཨ་ནི་བཏོག་ནི་གི་ཨིན་པས། ཏེ་གཅིག་འདི་ཨ་ནི་ཨིན་ཟེར། གཅིག་འདི་གསུམ་པ་འདི་ང་བཅས་ར་ཨི་ཀོ་ཊུ་རི་ཛམ་ལགས། ཏེ་ད་ཨ་ནི་ཨི་ཀོ་ཊུ་རི་ཛམ་འདི་ཏེ་ད་ང་བཅས་ཀྱིས་ཏེ་ད་ཡར་ཁོང་འདི་པོརོ་མོཊ་འབད་ར་འབད་དགོ་ཟེར། གཅིག་འདི་ང་བཅས་ཀྱིས་ཨ་ནི་བཟུམ་ཨིན། དེ་ལས་རི་ནིའུ་ཨེ་བཱལ་ཨེ་ནར་ཇི་ལགས། སོ་ལར་དང་ཝིནཌ་འདི་ཏེ་རུང་གཞུང་གི་ཧུ་ཐུག་ལས་ང་བཅས་ར་སྒེར་སྡེ་གིས་ལཱ་འབད་ཆོག་པའི་གནང་བ་ཡང་གནང་ཡི། མ་པ་ད་ལྟོ་ཤོག་གུ་འདི་ཞལ་བཀོད་འདི་བཞི་ཤོག་གུ་སྦེ་འདི་ང་བཅས་ལག་པར་མ་ལྷོད། ཏེ་ཨ་ནི་ཨིན་རུང་ར་ཡར་ལས་འདི་ཏེ་རུང་ཡར་ལུ་ཞུཝ་ད་ལུ་ཏེ་ཁོང་གིས་གནང་གེ་ཟེར་མི་འདི་དེ་སྦེ་ར་གསུངས་ཏེ། གཅིག་འདི་ང་བཅས་ར་ཨོར་ག་ནིཀ་ཨེག་རི་ཀལ་ཅར་ད་ཅི་ནཱ་གིས་གསུངས་དེ་སྦེ་སྨོ་ལགས། ཨོར་ག་ནིཀ་ཨེག་རི་ཀལ་ཅར་ཏེ་ད་ང་བཅས་ར་ཨེག་རི་ཀལ་ཅར་ནང་ལུ་ཏེ་ད་དེ་ནང་ལུ་འབད་ད་པ་ཅིན་ཏེ་ང་བཅས་ར་ད་ཅི་གི་རྒྱལ་ཁབ་ཀྱི་སྲིད་བྱུས་སེལཕ་སས་ཊེན་སེལཕ་ཨ་ནི་རི་ལའི་ཡེནསི་འདི་དང་དེ་ལས་ཕུཌ་སེ་ཀུ་རི་ཊི་འདི་ཏེ་དེ་གིས་འགབ་ཚུགས་ནི་ཨིན་པས་ཟེར། ཝེལ་ནེསི་ཨེནཌ་ཧེལཐ་ཊུ་རི་ཛམ་ལགས། ཏེ་ཨ་ནཱ་འདི་ད་རེས་ནངས་པ་གི་རྒྱལ་ཁབ་ནང་ལུ་མི་སེར་འདི་ཚུ་རུང་ག་ར་ཏེ་ཨ་ནི་བཟུམ་མའི་ཏི་རུ་ཡོད་མི་འདི་ཚུ་སྤྲོ་བ་སྟོན་འོང་མི་ཨིན་པས་ཟེར། དེ་ལས་ང་བཅས་ར་ཧེན་ཌི་ཀརཱཕཊ་ལག་བཟོ་ལགས། ཏེ་ད་རེས་ཚུན་ཚོད་ཏེ་ང་བཅས་ར་མང་ཤོས་ར་མར་ལས་བཏོནམ་ཨིན་པས། ད་ང་བཅས་ར་ནང་ན་ར་ཏེ་ད་ཨ་ནི་ཕྱག་ལཱ་གནང་མི་འདི་ཚུ་གིས་ཏེ་ང་བཅས་ར་ནང་ན་ར་འབྲུག་པའི་གི་ཏེ་ད་ཀབ་གོ་དང་ཀི་ར་འདི་ཚུ་ཏེ་ཨ་ནི་བཟུམ་སྦེ་འབད་ཚུགས་པ་ཅིན་ཟེར། ཏེ་མེ་ནུ་ཕེཀ་ཅ་རིང་ལགས། ཏེ་མེ་ནུ་ཕེཀ་ཅ་རིང་འདི་ཏེ་ད་ང་བཅས་ར་གི་འཕྲུལ་ཁང་འདི་ཚུ་ནང་ལུ་ཡང་ཏེ་དེ་ནང་ཡང་ང་བཅས་ཀྱི་ཧུ་ཐུག་ལས་ཨ་ནི་ད་ལྟོ་ང་བཅས་ཀྱིས་ཞུ་མི་འདི་ཚུ་ག་ར་ཏེ་ད་རུང་ཚོང་རྐྱབ་ནི་གི་གོ་སྐབས་འདི་ཚུ་ཏེ་ད་ཞིབ་འཚོལ་ལེགས་ཤོམ་སྦེ་འབད་དེ་ར་ཏེ་ད་ཞུ་ཞུཝ་ཨིན་ལགས། Information Technology and Innovation ཟེར་ལགས། ད་རེས་ནངས་པ་ག་ར་འཕྲུལ་ཆས་ལས་སྦེ་ཏེ་ད་ཨིན་ཊར་ནེཊ་དང་ཨ་ནི་གི་ལཱ་འདི་སྦེ་འབད་དགོ་པས་ཟེར། ཏེ་གཅིག་འདི་ང་བཅས་ Health Care and Services ལགས། ཏེ་ད་ལྟོ་ང་བཅས་ཀྱི་ནཱ་གི་ང་བཅས་ཀྱི་ཌའི་གོ་ནོསི་ཊིཀ་སེན་ཊར་འདི་ཚུ་ཡོདཔ་སྨོ་ལགས། ལགས། ཏེ་ཨ་ནི་ལས་ཨ་ཙི་ཙི་དྲག་པས། ཏེ་རུང་ད་ལྟོ་ཡོད་མི་འདི་གིས་ཞབས་ཏོག་ལེགས་ཤོམ་སྦེ་ཞུ་བའི་ཁ་ཁ་ལུ་ཏེ་ད་རུང་གཞན་མི་ཡོད་པ་ཅིན་རྫོང་ཁག་གཞན་མི་ནང་ཕར་ལུ་ཏེ་ཨ་ནི་བཟུམ་ང་བཅས་ར་སྒེར་གྱིས་འབད་ཚུགས་མི་ནང་ལུ་ཏེ་རུང་ཁོང་གི་ཧུ་ཐུག་ལས་སྤྲོ་བ་བསྐྱེད་དེ་སྦེ་ཏེ་ང་བཅས་ཀྱིས་ཞིབ་འཚོལ་འབདཝ་ཨིན་ལགས། ཏེ་ང་བཅས་ཀྱིས་སྤོ་མོ་ལས་འཐུ་སྟེ་སྦེ་ནཱ་རྩ་དང་སྤུ་ལས་ཞུཝ་མས། དེ་ལས་ད་ Agriculture and Food Processing ལགས། ད་ཨོར་ག་ནིཀ་འདི་སོ་ནམ་གྱི་ལཱ་འདི་ད་ལྟོ་མར་ཞིང་ཁ་ལས་བཏོནམ་ཅིག་བཙོང་ནི་གི་འབད་ད་པ་ལགས། ད་ང་བཅས་ཀྱི་འདི་ Agriculture and Food Processing ད་ལ་ལུ་འདི་ནཱ་ར་བཞག་ཞིན་ན་འཕྲུལ་ཁང་གིས་སྦེ་དེ་ལས་ཏེ་འཕྲུལ་ཆས་ཀྱིས་སྦེ་དེ་ལས་ཕི་ནིཤ་པོ་རོ་ཌག་བཟོ་སྦེ་པེ་ཀེཇ་རྐྱབ་སྟེ་ད་ཨ་ནི་ཚུ་བཏང་ནི་གི་ཨིན་ཟེར་ལགས། ཁག་ཆེ་དྲགས་ཅིག་འདི་ང་བཅས་ནེ་ཅུ་རལ་ཧརབསི་ལགས། རང་བཞིན་གྱི་ཨ་ནི་ད་ཚལ་མ་ནང་ལས་ཐོན་མི་གི་ཏེ་ད་ཨ་ནི་འདི་ཚུ་ཡང་ཐོནམ་ཨིན་པས། ཏེ་ཨ་ནི་འདི་ཚུ་གིས་གནམ་མེད་ས་མེད་ཕན་མས་ལགས། མཁྱེན་པ་མུག་ཝཊ་ཟེར་ཞུཝ་ཨིན་པས། ཏེ་ཨ་ནི་ང་བཅས་ར་གའུཊ་ལགས་ཨར་ཐེ་རའི་ཊིསི་ལོ་མའི་གི་རེན་ལོ་སའི་ནསི་ལོ་ཟེར་མི་འདི་ཚུ་ལུ་ཏེ་ང་བཅས་ར་སྨན་ཁང་ནང་ལས་ཧ་ལམ་ཅིག་བཅོས་ཁ་རྐྱབ་མི་ཚུགས་མི་འདི་ཏེ་ཨ་ནི་གིས་རྐྱབ་ཚུགས་པས། ཏེ་དེ་ཚེ་ང་བཅས་ར་ཀལ་ཀ་ཊ་འགྱོཝ་ད་ང་བཅས་ར་ནཱ་ལས་ཏེ་ད་ཚོང་པ་རུང་ཚོང་ཨ་ནི་རྐྱབ་མི་གི་ད་ན་གཞོན་འདི་ཚུ་འགྱོཝ་ད་ཕར་ལས་གབ་ཐོབ་མས་ལགས། ད་རུང་ཨོར་ཌར་མནོ་མནོ་གི་ཨོར་ཌར་གནང་དེས་ཟེར། ཏེ་མཁྱེན་པ་འདི་ང་བཅས་ནཱ་ལུ་ལཱ་ར་མིན་ནུག་ལགས། ཏེ་ཨ་ནི་རུང་ཁོ་གིས་ཏེ་ཁོ་ར་གི་ཐབས་ཤེས་གནས་སྐབས་བཏོན་སྦེ་ཏེ་དེ་གིས་ལེགས་ཤོམ་ཐོབ་ཅི་ཟེར། ཏེ་གཅིག་འདི་ཡག་རའི་ཌིང་ལགས། གཡག་གུ་ལུ་ཞོན་ཏེ་སྦེ་དེ་ལས་རྒྱུམ་འདི་ཚུ་ལུ་ཏེ་ད་རེས་ཚུན་ཚོད་ང་བཅས་འབྲུག་ལུ་ཡག་རའི་ཌིང་ཟེར་མི་འདི་མེད་ལགས། ལགས། ཏེ་རུང་གཞན་ཁ་ལས་ཕར་འདུག། གཅིག་ཨ་ནི་ང་བཅས་ཀྱིས་ཏེ་ང་བཅས་ར་ལྟག་ཤེལ་འདི་ར་ ཏེ་ཡར་རྒྱས་བཏང་ད་པ་ཅིན་ཏེ་ཨ་ནི་ཡག་རའིཌིང་འདི་ཚུ་ཡང་ཏེ་རོགས་ཡར་ལས་ཕར་ལ་ལས་ཕར་མཇུག་ཕུལ་ལུགས་འདི་ཚུ་སྤྲོ་བོ་སྦོམ་སྦེ་བྱུང་ཟེར། ཏེ་མཇུག་ར་ཏེ་ང་བཅས་ར་གི་མི་ནེ་རལ་མའིནས་ལགས། ཏེ་ད་ང་བཅས་ར་གི་ཡོད་པའི་གི་ཅ་ཆས་ནང་ལས་ཏེ་རྡོ་དང་བྱེམ་ཏེ་ཨ་ནི་འདི་ཚུ་ཨིན་པས། ཏེ་ཨ་ནི་འདི་ཚུ་ཡང་ང་བཅས་ར་ཌོ་ལོ་མའིཊ་དང་པའུ་ཌར་བཟོ་མི་ནང་ལུ་ཏེ་རོགས་ཕྱི་རྒྱལ་ཁབ་ཀྱི་ཏེ་ད་འཕྲུལ་ཆས་འདི་ཚུ་ཊེཀ་ནོ་ལོ་ཇི་འདི་ཚུ་འབག་འོང་སྦེ་ཏེ་ཨ་ནི་འདི་ཚུ་འབད་ནི་གི་ཏེ་ང་བཅས་ཧོངས་ལས་ཨ་ནེམ་ཅིག་ནང་ཏེ་ང་བཅས་ཀྱིས་ཏེ་ད་བཅའ་སྒྲིག་རྐྱབ་ཅི། ཅིག་ཨ་ནི་མ་ཚུད་པས་ལགས། ང་བཅས་ར་གི་ཨ་ནི་ཤིང་འདི་ད་ང་བཅས་ར་ནང་ལུ་ད་རིས་ཐེབས་འཐེན་ཏེ་ཡོད་ལགས། ལགས། ང་བཅས་ཀྱི་བརྒྱ་ཆ་ལས་69བཞག་དགོ་པས། 72དེ་ཅིག་འཐེན་ཏེ་འདུག། ཏེ་ཨ་ནི་ཤིང་གི་ལས་བརྟེན་ཏེ་སྦེ་ཏེ་ད་ཧའི་ཀོ་ལི་ཊི་ཕར་ནི་ཅར་སྤུ་ག་ར་ཕྱི་ཁར་བཏང་ནི་སྦེ་ལགས། ག་ར་ཕྱི་ཁར་བཏང་ནི་གི་ནང་ལུ་ཏེ་ད་ཨ་ནི་བཟུམ་འདི་ཚུ་ག་ར་ང་བཅས་ཀྱིས་གྲ་སྒྲིག་ཞུ། ཏེ་ཁོང་དང་ཕྱད་ཁོང་ལུ་པི་རེ་ཛེན་ཊེ་ཤཱན་འབད། ཏེ་དེ་ལས་ང་བཅས་རའུནཌ་ཊེ་བཱལ་མི་ཊིང་ཟེར་ཏེ་དོ་རུང་ར་ང་བཅས་ཀྱིས་ཨ་ནཱ་ར་ཏེ་ད་ཁོང་མི་རེ་རེ་སྦེ་ཕྱད་ནི་གི་གོ་སྐབས་འདི་ཚུ་ཡང་ཏེ་བཞག་ཡི་ལགས། ལགས། ལགས་ལགས། ཞིབ་འཚོལ་ལས་མ་བཏུབ་བཏུབ་སྦེ་གནང་ནུག། ཨིནམ་ད་ལུ་ད་ཅི་གོང་ལས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་སྒེར་སྡེ་གོང་འཕེལ་བཏང་ནི་གི་དོན་ལུ་སྟབས་མི་བདེ་ཁག་ཁ་ཅིག་འདི་མ་རྩ་གཞི་བཙུགས་འབད་ནི་འདི་ཨིན་པས། ང་བཅས་གྲོས་བསྡུར་དེ་སྦེ་བྱུང་ཡི་ཟེར། ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་བདེ་སྒྲིག་འབད་མ་ཚུགསཔ་ལས་བརྟེན་ཏེ་གིས་སྦེ་ང་བཅས་མ་རྩ་གཞི་བཙུགས་འབད་ནི་ནང་ལུ་ཕྱི་རྒྱལ་ཁབ་ཀྱི་མི་ཚུ་གིས་བཅའ་མར་ཆེམ་ཅིག་གཏོགས་མི་བཏུབ་པས་ཟེར། ད་ནཱ་ལས་ཕར་གྱི་འཆར་གཞི་འདི་ཨིནམ་འདྲཝ་ཅིག་འབད་བ་ཅིན་འཐུས་མི་སྡེ་ཚན་ཅིག་འོང་པའི་ཤུལ་འབྲུག་རྒྱལ་ཁབ་ནང་མ་རྩ་གཞི་བཙུགས་འབད་ནི་ཨིན་ཟེརཝ་ད་འདི་དགའ་དགོཔ་ཅིག་ཡོད་ག་ཟེར་ལགས། ཡང་ཅིན་ད་ད་ལས་ཕར་འདི་མ་རྩ་གཞི་བཙུགས་འབད་ནི་ནང་ལུ་སྲིད་བྱུས་དང་ལམ་ལུགས་སྟབས་བདེ་ཏོག་ཏོ་སྦེ་ཐལ་སོཔ་ཨིན་ན་ཟེར། ཧེ་མ་སྟབས་མི་བདེ་ཁག་ཁ་ཡོད་མི་འདི་ད་རེས་འཐུས་མི་སྡེ་ཚན་ཅིག་འོང་པའི་ཤུལ་འདི་ནང་ལུ་གན་རྒྱ་གུ་མཚན་རྟགས་བཀོད་ཆོགཔ་ཡར་སོ་ཡི་ཟེརཝ་ད་འདི་དགའ་དྲགས་དགོཔ་ཅིག་ཡོད་ག་ཟེར་ལགས། མ་པ་འདི་ང་བཅས་ཀྱི་སྲིད་བྱུས་ནང་ལུ་འདི་བསྒྱུར་བཅོས་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་དེ་སྦེ་ར་སྲིད་བྱུས་ར་དེ་སྦེ་ར་བཞག་ད་པ་ཅིན་ཏེ་རྒྱལ་ཁབ་ཀྱི་དཔལ་འབྱོར་འདི་ཏེ་ཡར་ལོང་ནི་འདི་ལཱ་ཁག་སྦོམ་སྦེ་ར་ཐོན་འོང་ཟེར། དཀའཝ་སྦོམ་ཅིག་འོང་ལགས། ཏེ་ད་ཨ་ནི་འདི་ཏེ་ད་ང་བཅས་ཧོངས་ལས་ཏེ་གཞུང་ལུ་ཏེ་མགོ་བརྡུང་བརྡུང་ས་ར་ཨིན་ལགས། ཞུ་བ་ཕུལ་ཕུལ་ས་ར་ཨིན། ཏེ་དེ་སྦེ་མ་ཚད་ད་ང་བཅས་ཧོངས་ལས་ཨ་ནི་སྲིད་བྱུས་འདི་ཏེ་ད་ཨ་ཙི་ཙི་ཏེ་ད་ང་བཅས་ཀྱི་ཕྱི་ཁ་གི་ཏེ་མ་དངུལ་གཞི་བཙུགས་འབད་མི་འདི་ལུ་ཏེ་ཨ་ཙི་ཙི་འཇམ་ཅོག་ཅོག་བཟོ་གནང་ད་ཟེར། ཨ་ནི་འབདཝ་ད་སྲིད་བྱུས་འདི་ང་བཅས་ར་ནང་ན་གི་ལཱ་ཨིན་པས་ལགས། ད་འདི་ད་ཕར་ཚོགས་ཁང་ནང་བཙུགསཔ་ཨིན་ལོ་ཕྱི་རྒྱལ་ཁབ་ཀྱི་མི་དང་ཁ་སླབ་ཨིན་ལོ་ཟེར་ཏེ་ག་ནི་མཛད་དགོཔ་མེད། འདི་ག་ར་ང་བཅས་ར་པོ་ལི་སི་ཨིན་པས། བཅའ་ཁྲིམས་ཡང་མེན་པས། ཏེ་ནི་པོ་ལི་སི་འདི་ཏེ་ད་རུང་ང་བཅས་ར་གི་ཀེ་བི་ནེཊ་དང་ཏེ་ད་རང་རང་སོ་གི་ལྷན་ཁག་གི་ཏེ་བློན་པོ་ལུ་དབང་ཚད་སྦོམ་སྦེ་ར་ཡོད། ཏེ་ཨ་ནི་འདི་ཚུ་ཏེ་ད་བཅོ་ཁ་རྐྱབ་གནང་པ་ཅིན་ཏེ་ད་ནཱ་གིས་གསུང་མི་ཏེ་རྒྱལ་ཁབ་ལུ་འདི་ཕན་སྦོམ་སྦེ་ར་ཐོགས་ཟེར་ལགས། ཏེ་དེ་ཙམ་ཅིག་སྦེ་ར་བཞག་ད་པ་ཅིན་ཏེ་ད་ཐུགས་ཚ་གྱང་མེད་པར་ཏེ་ད་ང་ར་འདི་གཞུང་གཡོགཔ་ཅིག་ཨིན། ཏེ་རོགས་ཚོང་འདི་འགྱོ་རུང་འགྱོ་མ་འགྱོ་རུང་མ་འགྱོ། ཏེ་ད་ཟླཝ་རིམ་པ་བཞིན་དུ་གི་ཏོ་ལོབ་འདི་ཚུ་ཨིན་ཏེ་མ་པ་ལས་ར་ཐོབ་སྟེ་འོང་ཟེར་དེ་སྦེ་ཐུགས་རྗེ་གནང་ད་རུང་ཏེ་ང་བཅས་ཧོངས་ལས་འདི་ཏེ་ག་ནི་ཞུ་ནི་མེད་ཟེར། ཨིན་རུང་ང་བཅས་ཧོངས་ལས་ཏེ་ད་ལྷན་ཁག་ག་ར་ལུ་ཏེ་ད་ཞུ་བ་ཕུལ་ཕུལ་ས་ར་ཨིན། བསྟུན་གྲོས་མ་རབས་ཅིག་རྐྱབ་ཅི། ད་ལོ་བའི་ལང་དོ་ཏེ་ད་ང་བཅས་ཧོངས་ལས་བསྒྱུར་བཅོས་འབད་དགོ་མི་འདི་ཚུ་ཡང་ག་ར་ཞུ་འབད་ཚར་ཡི། ཏེ་ད་ལྟོ་ཡང་ཏེ་ད་གྲ་སྒྲིག་མ་འགྱོ་ཡི་ཟེར་ལགས། ཏེ་དེ་ཡང་ན་བ་ཅིན་ནཱ་ཕར་ལུ་མ་དངུལ་གཞི་བཙུགས་འབད་མི་གི་མི་ཡོདཔ་ཅིག་200དེ་ཅིག་འོང་ནི་གི་འཆར་གཞི་ཡོདཔ་ཨིན་ལགས། ལགས། ཏེ་ཨ་ནི་འབདཝ་ད་ང་བཅས་ཧོངས་ལས་ཏེ་གསོལཝ་བཏབ་ནི་ཟེར་རུང་གཞུང་ལུ་ཏེ་ད་ང་བཅས་ར་FDIགི་པོ་ལི་སི་དང་དེ་ལས་Ease of Doing Business ཏེ་ཨ་ནི་འདི་ཚུ་ཏེ་ད་ལེགས་ཤོམ་བཟོ། དེ་ལས་ང་བཅས་ར་གི་གཅིག་འདི་Governance and Corruption ཟེར་ལགས་ངན་ལྷད། ཏེ་གོ་ཝར་ནེནསི་འདི་Ease of Doing Business མས་ལགས། ཏེ་ཨ་ནི་ངན་ལྷད་འདི་ཚུ་ག་ནི་མེདཔ་དྭངས་གསལ་སྦེ་བཟོ་ད་པ་ཅིན་ཕྱི་ཁའི་མི་ཧིང་ཁར་ར་སྟོབས་ཤུགས་ཐོན་འོང་ལགས། ལགས། ཝའི་རྒྱལ་ཁབ་ནང་ལུ་སྲིད་བྱུས་འདི་མ་འདྲཝ་ཅིག་འདུག། ལགས་སོ། ཏེ་དེ་ནང་རུང་ངན་ལྷད་མིན་ནུག། ཏེ་ག་ཅི་ར་འབད་རུང་སྟབས་བདེ་ཏོག་ཏོ་འདུག་སྨ་རེ། ཁྲིམས་ཡང་སྒྲིང་སྒྲིང་འདུག་ཟེར་རང་བཞིན་གྱིས་ར་མ་དངུལ་བཙུགས་མི་འདི་ཏེ་ད་རུང་མངམ་མངམ་སྦེ་ར་ཐོན་འོང་ཟེར། ད་རེས་འདི་ད་ང་བཅས་ར་ལོ་5་དང་10གྱི་བར་ན་ལུ་འདི་དཔལ་འབྱོར་འདི་ལོང་མི་ཚུགས་ལགས། ཏེ་ད་ཨ་ནི་བཟུམ་གྱི་ཐབས་ལམ་གསརཔ་འདྲཝ་མ་འདྲཝ་མ་བཏོན་པ་ཅིན་དེ་ལས་འདི་ང་བཅས་ཀྱི་འཐུས་ཤོར་དོ་བཟུམ་ཅིག་ཨིན་ཟེར། ཨ་ནི་འབདཝ་ད་ང་བཅས་ཀྱི་འབྲུག་ཚོང་དང་བཟོ་གྲྭ་དང་ཏེ་ང་བཅས་ར་ཚོང་པ་ཡོངས་ཀྱི་ཧོངས་ལས་འདི་ཏེ་ད་རྒྱལ་ཁབ་ཀྱི་ཐུགས་ཚ་གྱང་ཏེ་ང་བཅས་ཀྱིས་ཏེ་འགན་ཁུར་ཅིག་འབག་སྟེ་སྦེ་ཏེ་རྩ་འགེངས་དོ་ཟེར། ཨིན་རུང་ཏེ་ང་བཅས་ལུ་འདི་དབང་ཚད་འདི་ཏེ་ད་ལགཔ་རིམ་མི་ཤེས་ནང་ལས་ཏེ་འཇམ་ཏོང་ཏོ་སྦེ་འདི་འགྱོ་མི་བཏུབ་པས། ག་ར་ཏེ་གཞུང་དང་ད་ར་འཁྲིལ་དགོ་པས། ཏེ་ཨ་ནི་ཅིག་ཁོང་གིས་ཏེ་ང་བཅས་ཀྱི་མནའ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ཀྱིས་ཞུ་བ་ཕུལ་མི་འདི་ཚུ་ང་བཅས་ཁེབ་ས་ཟ་ནི་དང་ཨ་ནི་གིས་མེན། རྒྱལ་ཁབ་ཀྱི་དཔལ་འབྱོར་གྱི་མནོ་བསམ་བཏང་སྟེ་སྦེ་ཨ་ཙི་ཅིག་འཇམ་ཅུག་ཅུག་བཟོ་ད་པ་ཅིན་ཏེ་ཕན་སྦོམ་རེ་ཐོགས་ཟེར་ཞུ་ནི་ལགས། ལགས་སོ། ད་གྲོས་བསྡུར་འབད་དགོ་པ་ཅིན་གནད་དོན་ལེ་ཤ་འདུག་ལགས། ཨིན་དེ་གིས་སྦེ་འབད་རུང་ནཱ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་ཞུ་བ་ཕུལ། གཞུང་གི་ཁ་ཐུག་ལས་གསན་པ་ཅིན་མ་རྩ་གཞི་བཙུགས་འབད་ནི་ནང་དུ་ཏེ་ཕྱི་རྒྱལ་ཁབ་ཀྱི་མི་ཚུ་གིས་སྤྲོ་བ་བསྐྱེད་ར་བསྐྱེད་འོང་ཟེར་མས། ཏེ་ནཱ་ལས་བཅུད་དེ་སྦེ་བསྐྱེད་གནང་སྟེ་བཀའ་དྲིན་ཆེ་ཟེར་ལགས། ད་ང་ར་གི་ཁ་ཐུག་ལས་དྲི་བ་ཞུ་དགོ་པ་ཅིན་ད་ཅི་ཞུ་དོ་བཟུམ་སྦེ་ཨིན་ལེ་ཤ་འདུག་ལགས། ཨིན་རུང་ཡང་བཅུད་བསྡུ་བསྡུ་གིས་སྦེ་ནཱ་ལས་ཕར་གྱི་འཆར་གཞི་དང་ལས་རིམ་ཐབས་ལམ་ཅིག་ག་ཅི་སྟོན་དོ་ག་ཅིག་ནཱ་ལས་བཅུད་དེ་སྦེ་བསྐྱེད་གནང་ཟེར། ད་རེས་སྒེར་སྡེ་གི་ལས་སྡེ་ཚུ་ནང་ལུ་ཡོད་པའི་གི་སྟབས་བདེཝ་མ་བདེཝ་འདི་ཚུ་སེལ་ཞིནམ་ལས་མ་འོངས་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་དེ་ཅིག་ང་གོང་ལས་ཞུ་ཡི། ད་རེས་བརྒྱ་ཆ་40གི་འོག་ཅིག་ཨིན་པས། བརྒྱ་ཆ་60དང་70གི་ནང་འཁོད་ནང་བསྐྱེད་ཚུགས་པའི་གི་ཐབས་ཤེས་དང་གནས་སྐབས་རིག་པ་གསརཔ་ཅིག་སྟོན་ཏེ་གི་སྦེ་དམིགས་བསལ་གྱི་ལས་རིམ་ཅིག་འཆར་གཞི་ཅིག་ག་ཅི་བརྩམ་ནི་སྨོ་ཟེར། ལགས། མ་པ་ད་ཅི་ལས་ནཱ་གི་དྲི་བ་ནང་ལུ་ག་ར་གབ་ཅི་ལགས། ཨིན་རུང་ར་ད་ད་ལྟོ་འདི་ནཱ་གི་ཇི་ཌི་པི་གསུངམ་ཨིན་པས། ཇི་ཌི་པི་འདི་ཏེ་ད་ད་རེས་འདི་ང་བཅས་ར་ག་ར་གིས་གཟིགས་ས་ཨིན། ཧེ་མ་འབད་བ་ཅིན་ལྟ་བཤལ་འདི་ཏེ་ང་བཅས་ར་གི་སྒེར་ནང་ལུ་འོང་འབབ་མང་ཤོས་ཅིག་ར་འདི་ཨིན་ཟེར། ལགས། ཏེ་གཅིག་འདི་ཨ་ནཱ་ལས་སྦེ་ཏེ་འཛག་འགྱོ་འགྱོཝ་མེན་ན་ཟེར་ལགས། འོང་འབབ་མེདཔ་ལས་བརྟེན་ཏེ་སྦེ་ཇི་ཌི་པི་ནང་ཀོན་ཊི་བིའུ་ཤཱན་འདི་ཏེ་ད་ནཱ་གིས་གསུང་དོ་བཟུམ་སྦེ་60དང་70ནང་ལུ་ཚ་ནང་བསྐྱལ་མ་ཚུགས་པས་ཟེར་བའི་ལོ་རྒྱུས་ཏེ་ནཱ་སྦེ་གསུངམ་ཨིན་པས། ཏེ་འདི་ཨིན་སྨོ་ཟེར་ཞུ་ནི་ལགས། ཨིན་རུང་ནཱ་ཕར་ལུ་ཏེ་ད་ལོ་ལྔ་དེ་ཅིག་གི་ནང་ན་ལུ་ད་རེས་ང་བཅས་ར་གི་ཏེ་ད་གཞུང་ལུ་ཏེ་ད་ག་ར་རྒྱལ་ཁབ་ཀྱི་མི་སེར་ཅིག་སྦེ་མནོ་བསམ་བཏང་སྟེ་སྦེ་ཏེ་ད་ཕྱག་ལཱ་གནང་པ་ཅིན་ཏེ་གཙོ་བོ་ར་Ease of Doing Business འདི་དང་FDI་པོ་ལི་སི་འདི་ཏེ་ཨ་ཙི་ཙི་རི་ཝའིཛ་འབད་ད་པ་ཅིན་ཏེ་དམིགས་ཡུལ་འདི་འགྲུབ་ར་འགྲུབ་ཚུགས་ཟེར། ལགས་ལགས་ལགས་སོ། བཀའ་དྲིན་ཆེ་ལགས། ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་པ་གིས་མ་ཚད་ད་རེས་སྒེར་སྡེ་གོང་འཕེལ་གཏང་དགོ་པ་ཅིན་འདི་ནང་ལུ་སྟབས་བདེཝ་མ་བདེཝ་ག་ཅི་ཡོད་ག། སྟབས་མ་བདེཝ་འདི་ཚུ་སེལ་བའི་ཞོར་ཐབས་ཤེས་དང་ཐབས་ལམ་གནས་སྐབས་དང་རིག་པ་འདི་ཚུ་ག་ཅི་སྟོན་དགོཔ་འདུག་ག། གཞུང་གི་ཁ་ཐུག་ལས་རྒྱབ་སྐྱོར་གནང་དགོཔ་འདི་སྲིད་བྱུས་དང་ལམ་ལུགས་ཁྲིམས་འདི་ཚུ་བདེ་སྒྲིག་འབད་དགོཔ་འདི་ཨིན་པས། ནཱ་ལས་བཅུད་དེ་སྦེ་གསུངས་གནང་དེས་ཟེར། འདི་ཚུ་ར་བདེ་སྒྲིག་ཡར་སོང་པ་ཅིན་སྒེར་སྡེ་གོང་འཕེལ་ཐོན་ནི་འདི་འཇམ་ཟེར་བཅུད་དེ་སྦེ་ཧ་གོ་ཡི། བཀའ་དྲིན་ཆེ་ཟེར། ལས་རིམ་གཟིགས་མི་ཚུ་གིས་དེ་ལས་ནཱ་ལས་གསུངས་མི་འདི་ཚུ་ཐུགས་ཁར་བསྣམས་ཞིནམ་ད་ལོག་ཤུལ་ལས་ཨིན་པ་ཅིན་ང་བཅས་སྒེར་སྡེ་གོང་འཕེལ་གྱི་གྲུབ་འབྲས་འདི་ཚུ་སྦུག་ན་བཙུགས་ཏེ་གི་སྦེ་གྲོས་བསྡུར་འབད་ཚུགས་པའི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། སྤ་རོ་རྫོང་ཁག་རྡོ་དཀར་རྒེད་འོག་གསེར་ལུང་དཔག་བསམ་ཁ་མཁན་ཟུར་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་ཐབ་ཚངཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་176750883དང་77774591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇམ་དཔལ་གླིང་རང་ལུགས་མདའ་རྩེད་འགྲན་བསྡུར་འདི་བཀྲ་ཤིས་སྒང་རྫོང་ཁག་ཁང་དམར་ལུ་སྦེ་སྤྱི་ཟླ་8པའི་སྤྱི་ཚེས་25ལས་27ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་སྡེ་ཚན་འདི་ནང་ལུ་རྩེད་འགྲན་པ་ལྔ་དང་འཛུལ་འཐུས་དངུལ་ཀྲམ་སྟོང་ཕྲག་11དྲག་ཐོ་བཀོད་ཀྱི་དོན་ལུ་17660871ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོལ་ར་ཚུ་ཡང་ཨང་དང་པ་ལུ་ལེབ་ཊོབ་དང་ཨང་གཉིས་པ་ལུ་འགྲུལ་འཕྲིན་དེ་ལས་ཨང་གསུམ་པ་ལུ་ཊི་ཝི་ཨིནཆ་32འབད་མི་ཚུ་ཡོདཔ་མ་ཚད་ངོ་རྐྱང་གི་དོན་ལུ་ཀ་རི་མཐོ་ཤོས་དོ་བརྗེ་མཐོ་ཤོས་དེ་ལས་རྩེད་འགྲན་པ་དྲག་ཤོས་ཚུ་གི་དོན་ལུ་ཡང་གསོལ་ར་ཚུ་ཡོདཔ་ལས་ག་ར་གིས་སྤྲོ་བའི་ངང་ལས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཧེ་མ་ལམ་འདྲེན་ཉེན་སྲུང་དང་སྐྱེལ་འདྲེན་དབང་འཛིན་ཟེར་མི་དང་དེ་བཟུམ་སྦེ་བཟོ་སྐྲུན་གོང་འཕེལ་བསྐྱེད་ཚོགས་ཟེར་མི་གཉིས་གཅིག་ཁར་བརྡབས་ཏེ་སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་30ལས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ཟེར་བཟོ་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་1ལས་བཟོ་སྐྲུན་དང་འབྲེལ་བའི་འཐུས་ཡིག་ཚུ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་ནང་ལུ་བཏབ་གནང་ཟེར་མས། འཐུས་ཡིག་བཏབ་མི་ཚུ་གིས་Application Approved for Payment ཟེར་མི་འདི་གསལ་སྟོན་འབད་དེ་ཟླ་ངོ་གཅིག་གི་ནང་འཁོད་བཏབ་དགོ་ཟེར་མས། དེ་བཟུམ་སྦེ་འཐུས་ཡིག་བཏབ་པའི་འབྱོར་འཛིན་ཚུ་rchodron@bcta.gov.bt ནང་ལུ་བཏང་གནང་ཟེར་ཨིནམ་ད་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་འབད་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤུངས་ཐང་ཁ་ཁུ་རུ་ཐང་གི་ཁུ་རུ་ཀུན་ཕན་ཟམ་གྱི་ལྗིད་འབག་ཐེག་པའི་ཤུགས་ཚད་འདི་དུམ་གྲ་ཅིག་མར་ཉམས་འགྱོ་སྟེ་ཡོད་ཟེར་མས། ཟམ་ལག་ལེན་འཐབ་མི་ཚུ་གིས་ཉེན་སྲུང་སྒྲིག་ཐབས་ལུ་ ཧེ་མ་རྡོ་མེ་ཊིག་ཊོན་24འབག་ཐེག་པའི་ཤུགས་ཚད་ཡོད་རུང་ད་རེས་ཟམ་འདི་གི་གནས་ཚད་ལྟ་རྟོག་ཚུ་འབད་དེ་ཟམ་འདི་གི་རྡོ་འབག་ནི་གི་ཤུགས་ཚད་འདི་མེ་ཊིག་ཊོན་18ལུ་ཕབ་སྟེ་ཡོད་ཟེར་མས། དེ་འབདཝ་ལས་ད་ལས་ཕར་སྣུམ་འཁོར་ཆེ་བ་ཚུ་རྡོ་མེ་ཊིག་ཊོན་18ལས་བརྒལ་ཏེ་འབག་ནི་ཨིན་པ་ཅིན་ཟམ་འདི་ལག་ལེན་མ་འཐབ་པར་དབང་འདུས་ཟམ་འདི་ལག་ལེན་འཐབ་གནང་ཟེར་མས། དེ་བཟུམ་སྦེ་འབྲེལ་ཡོད་ཡོངས་ཀྱིས་གསལ་བསྒྲགས་འདི་ལུ་ངོས་ལེན་འབད་དེ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིནམ་ད་ག་དེ་ཅིག་སྦེ་ངོས་ལེན་མ་འབད་བར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལོག་འབད་ས་ལུང་ཕྱོགས་ཡིག་ཚང་གིས་ཉེན་ཁ་མེད་པ་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་223226000དང་ཡང་ན་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀེ་བ་རྒྱ་ཆེ་དྲགས་སྦེ་འཛུགས་སྐྱོང་འཐབ་སའི་རྒེད་འོག་དང་རྫོང་ཁག་གི་མི་སེར་སོ་ནམ་པ་ཚུ་གིས་རང་སོའི་ཀེ་བའི་ཐོན་སྐྱེད་ཚུ་བསགས་མ་བཞག་པར་གཤམ་འཁོད་ཀྱི་དུས་ཚོད་དང་འཁྲིལ་ཕུན་ཚོགས་གླིང་གི་རིན་བསྡུར་ཁང་ནང་ལུ་འབག་འོང་གནང་ཟེར་མས། འབྲུག་བཟའ་སྤྱོད་ལས་འཛིན་གྱིས་སྤྲོ་བ་ཡོད་མི་སོ་ནམ་པ་ཚུ་ལུ་སྤྱི་ཟླ་9པའི་སྤྱི་ཚེས་1ལས་ཡོངས་འབྲེལ་གྱི་ཐོག་རིན་བསྡུར་འབད་ནི་གི་གོ་སྐབས་ཚུ་ཡང་སྤྲོད་འོང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ན་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། བུམ་ཐང་ཁ་ཐུག་ལས་མོང་སྒར་ཁྲོམ་ནང་འཛུལ་ནི་གི་དོན་ལུ་འཛུལ་སྒོ་སྦོམ་ཅིག་རྐྱབ་ཡོད་མི་འདི་ནང་འཛུལ་འོངམ་ཅིག་ལྷོ་ལྗོངས་སྨན་ལྗོངས་ཙན་དན་བཀོད་པའི་ལྗོངས་འདིའི་བགོ་སྐལ་མི་དབང་མངའ་བདག་རིན་པོ་ཆེ་རྒྱལ་རབས་ལྔ་པ་དང་བཙུན་མོ་རིན་ཆེན་དམ་པ་གཙོས་པའི་མི་དབང་རྒྱལ་སྲས་གཉིས་བརྩིས་མི་དབང་ལྷན་རྒྱས་ཀྱི་སྐུ་པར་རིང་ཚད་ཕིཊ་42འབད་མི་རྒྱབ་མདུན་གཉིས་ཆ་ར་ནང་ལུ་ཡ་མཚན་ཆེ་ཏོག་ཏོ་སྦེ་ཡོད་མི་འདི་མཇལཝ་ཅིག་སེམས་ལུ་དད་པའི་སྤུ་ལོང་རྒྱས། དགའ་འཛུམ་གདོང་གུ་བརྒྱན་ཏེ་ཁྲོམ་ཁར་འཛུལ་འོང་པའི་སྐབས་ལུ་ལམ་གྱི་ལྟག་ལུ་མཐུན་རྐྱེན་སྣ་ཚོགས་ཡོད་པའི་ལུས་རྩལ་ཁང་ཅིག་ཡོད་ས། ལྷ་བྲིས་ཕྱག་གི་ལག་རྩལ་ཚོན་གྱི་རྣམ་པར་བཀྲ་བ་བཟོ་བཀོད་ལེགས་པའི་ཀ་ཆེན་ཟུར་བཞི་འདི་ནང་ལུ་རྒྱལ་བཙུན་རྣམ་གཉིས་ཀྱི་སྐུ་པར་བཙུགས་ཡོད་མི་དེའི་ཟུར་ཁར་མ་ཎི་དུང་འཁོར་ཅིག་ཉམས་དགའ་ཏོག་ཏོ་སྦེ་བཞེངས་ཏེ་ཡོད། འཁོར་ལམ་གྱི་ཟུར་ལམ་སྒོ་ལམ་གྱི་སྦུག་དང་དེ་བཟུམ་སྦེ་གླ་འཁོར་བཞག་སའི་ས་གོ་ཚུ་ནང་ལུ་མེ་ཏོག་བཙུགས་ཏེ་མི་ཁར་མཛེས་ཏོག་ཏོ་སྦེ་བཟོ་སྟེ་ཡོད། ཁྲོམ་གོང་མ་བཀོད་ཡོད་པའི་སྣུམ་འཁོར་ཆེ་བ་བཞག་ས་ལུ་ཡང་རྡོ་དང་རྩི་ས་གི་སྒྲོམ་གྱི་དབྱིབས་བཟོ་ཡོད་མི་དེ་ནང་ལུ་མེ་ཏོག་ཚུ་བཙུགས་ཏེ་དགའ་ཏོག་ཏོ་སྦེ་བཟོ་ཡོདཔ་མ་ཚད་རྐང་ཐང་ལམ་འགྲུལ་པ་ཚུ་ཆུ་ཆུང་ཀུ་ཅིག་ཡོད་མི་དེ་རིག་མ་དགོ་པར་རྐངམ་ཀྲོག་ཀྲོ་སྦེ་འགྱོ་ཚུགས་ནི་གི་དོན་ལས་ཟམ་བདེ་ཏོག་ཏོ་ཅིག་དང་དེའི་མཇུག་ལུ་མཆོད་རྟེན་ཅིག་བཞེངས་ཏེ་ཡོད། སྣུམ་འཁོར་ལམ་གྱི་ལྟག་ལུ་མོང་སྒར་ཁྲོམ་གྱི་ས་ཁྲ་ཁ་གསལ་ཅིག་བཟོ་ཡོད་མི་དེའི་མཐའ་མར་ཁྲོམ་གཙང་སྦྲ་དང་ལྡན་པའི་བཞག་ཐབས་ལུ་དེ་ཁར་འོང་མི་ཚུ་ལུ་ཕན་ཐོགས་ནི་གི་དོན་ལུ་མི་མང་གི་གསང་སྤྱོད་ཁང་མིག་གསུམ་འབད་མི་ཅིག་ཡང་རྐྱབ་སྟེ་ཡོད། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་ རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་སྟག་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་སྟག་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, I'm Chunuzuk Selden with the news in English in the headlines. Bhutan adopts National Digital Identity Act. Bhutan's forest carbon storage capacity increases despite decline in forest cover. And special education needs graduates call for special vacancies amid civil service examination challenges. Ushering in a new era of digital transformation in Bhutan, His Majesty the King has granted royal assent for the National Digital Identity or the NDI Act. According to a joint news release from the Druk Holding Investments, DHI, and GovTech Agency, passage of this act makes Bhutan the first sovereign state to implement a comprehensive, decentralized digital identity framework. This is expected to address key concerns by empowering citizens to protect themselves in the digital age. Earlier this month, the NDI bill was unanimously passed by both the National Council and the National Assembly during a joint sitting. While the DHI is still in the process of developing an NDI app and onboarding services that will benefit the people, the act, after the royal assent, will now empower the formation of the governing body and NDI company. We are working on having that established. This governing body will play a crucial role in establishing the governance framework and approving all the regulations under which the NDI company will function. Many services will be made accessible through the Bhutan NDI digital wallet, which is currently being developed by Druk Holding and Investments. The wallet will have three core capabilities such as secure digital signing, seamless digital currency transactions, and verifiable credential storage and exchange. The NDI will essentially transform the way services are delivered to citizens. Everybody has information relating to your identity. For example, whether you are authorized to drive a vehicle, whether you are old enough to consume alcohol, even for that matter, your degree certificate. All of these credentials now can be easily provided as a verified credential into your digital identity. For the national digital identity, the Census and Civil Registration Department has so far collected biometrics of more than 550,000 people in the country. The department is still collecting biometric data from the remaining population. Samten Dolker, BBS News. A 28-year-old unemployed man living in Thimphu was arrested from Rinchending checkpost for illicit trafficking of drugs today. Police seized over 13,000 SP Plus capsules and four pieces of N10. The drugs were found wrapped in plastic bags and concealed inside the bonnet of the car that he was driving. Police said that the person was suspected of trafficking drugs for a long time and was put under constant surveillance. Bhutan's forest cover has slightly decreased from 71% in 2015 to 69.7 last year. This is according to the State of Forest Report 2023 that was launched today, coinciding with the World Ranger Day. Despite the decrease in the forest cover, the capacity of the forest to store carbon has increased to 11 million tons of carbon dioxide from 9.6 million tons estimated in 2015. The decline in the forest cover is due to developmental activities in the state reserved forest and most of the private forests being cleared for cultivation and development. Bhutan's forest stores 523 million tons of carbon, while 85 million tons is stored in non-forest land. The increase in the carbon sequestration capacity is attributed to increase in biomass growth as a result of improved forest management. The National Forest Inventory Report 2023 is aimed to improve forest management and growth and planning and policy formulations for the 13th Five-Year Plan as well. The National Forest Report basically, like, is important, especially at a time like now, when in the 13th Five-Year Plan and the long-term plan of the ministry, one of the main target is to, of the ministry and the government, one of the main target is to increase the GDP by 10 to 10 billion MMR by 2034. Over 200 officials were involved in the conduct of the National Forest Inventory from 2021 to 2022, and data analysis was done last year. Given the mountainous terrain and the difficult landscape, it is really difficult for the foresters to reach the plot. Second being the pandemic at the time. The field work was done in 2021, 2022, when we were in the midst of the pandemic. So it was really challenging for the mobility of the crew and also, like, the erratic weather that year. So it was really difficult. Otherwise, the data collection, it was really good. Coinciding with the World Ranger Day today, several publications such as the State of Forest Report, State of Forest Carbon, and Forest Cover Mapping Report, among others, were launched as a part of the celebrations. Bhutan for Life program, we would like to take this opportunity to mention that we will remain committed towards enhancing the ranger conditions in the fields la, in the future by ensuring the safety of our rangers, nurturing professionalism la, and also providing infrastructures and technologies la. There are over 1,200 rangers in the country today. Meanwhile, the National Forest Inventory recorded a total of 710 species of trees. 67.99% of the forest in the country is broad-leaved, while coniferous forest accounts for just 32.01%. The coniferous species are preferred over the broad-leaved trees by the people as timber. The report recommends to review measures to manage conifer trees and promote utilization of broad-leaved trees. Kinzang Lhaden, BBS News. The Sarpang Divisional Forest Office has won the International Ranger Award 2023. The award is in recognition of their unwavering and tireless effort in safeguarding protected areas and conserving wildlife and their habitats. The International Union for Conservation of Nature and the World Commission on Protected Areas present the award annually to improve rangers' capabilities, raise awareness about the critical role they play in conservation efforts, and help share rangers' unique stories and perspectives. The award was initiated in 2020. The prize money for the award ranges from 10,000 to 25,000 US dollars. This year there were around 140 nominations across 52 countries. So we have been lucky to be one of the recipient of this prestigious award. And definitely this award will encourage the rangers working in the field. It's going to be one of the motivating factors for them to work much harder for conservation and preservation of the biodiversity of the country and of the globe. And on the award amount that we have received, we plan to dedicate, or we plan to apportion a certain amount to the Ranger Welfare Fund that we have established in our division. Commuters in Thimphu are voicing their concerns about high taxi fares, which often exceed the rates set by the Bhutan Construction and Transport Authority. According to passengers, taxi drivers are not adhering to distance-based pricing, but are instead charging lump sums for reservations. As per the Bhutan Construction and Transport Authority, or BCTA, passengers are supposed to pay about 12 ngultrum from the Lungtenzampa bus terminal to the Centenary Farmers Market area. And if it is a reservation, the fare amounts to 47 ngultrum. The authority revised this fare in February this year. BCTA revises the taxi fares every 6 months, considering factors such as fuel prices, vehicle costs, and maintenance charges. However, despite these official rates, some passengers said that taxi drivers are demanding more than 120 ngultrum as a reservation fare. A man who did not want to come on camera said that he was charged 120 ngultrum from Kawajangsar to the core town, which usually costs 30 ngultrum. According to the BCTA, taxi fares should be calculated based on the distance travelled. Presently, the rate stands at about 23 ngultrum per kilometre. If we travel between Babesa and the taxi parking, we have to pay 50 ngultrum per passenger in a four-seater car. However, if we reserve, it is 200 ngultrum. For instance, once the taxi enters the Babesa zone, whether we get off halfway or at the end of the Babesa area, they charge 50 ngultrum. I think it would be better if the fare is calculated based on the distance travelled. Although the passengers are voicing their concerns, not many have lodged formal complaints with the Bhutan Construction and Transport Authority. The authority said that they received a few grievances and has asked the taxi drivers to refund excess amounts and imposed fines. The authority encourages people to come forward and report such incidents. Meanwhile, the chairperson of the Bhutan Taxi Association explained why taxi drivers are charging high rates. ཨིང་སྐད་ནང་འབད་བ་ཅིན་ཝན་ཝེ་སྦེ་ཏེ་ལམ་ཏེ་ད་འགྱོ་བའི་སྒང་ལས་ Drivers will incur loss if it is based on distance travelled, since most roads in Thimphu are one way, which requires us to make U-turn from afar. The Taxi Association suggested that we should fix a rate for taxi fares. For instance, passengers should pay between 60 to 70 ngultrum upon getting in the taxi and from then on calculate as per the distance. This will be convenient for both the drivers and the passengers. འགྱོ་བ་ཅིན་ཏེ་དམ་ཅིག་རོགས་འགྱོ་མི་འདི་ཚུ་ལུ་ཡང་མགུ་མི་འཐོམ་ནི་མས། ཏེ་གཉིས་པ་ཟེརཝ་ད་ང་བཅས་གླ་འཁོར་བཏང་མི་འདི་ཚུ་ལུ་ཡང་སྟབས་བདེ་ཏོག་ཏོ་འདུག་པ་ལགས། Unless the Bhutan Construction and Transport Authority monitors the taxi fares regularly or explores other alternative solutions, the issue of high taxi fare is likely to continue. For Deki Lhazom, this is Samten Dolkar, BBS News. Ever imagined that beer cans can be used to help individuals with disabilities? This is possible. For the Bhutan Fab Challenge, the Fab Lab network at the College of Science and Technology has developed a prototype that will assist children with disabilities using aluminum cans and locally available materials. The prototype is also one of the winners of the Bhutan Fab Challenge. Karma Kezang Uden, a lecturer from the College of Science and Technology, is a member of the team that developed assistive technologies for persons with disabilities using aluminium cans and other locally available materials. The team's prototype that included a braille printer for the visually impaired persons won the People's Choice Award at the challenge. So we looked at three different areas. One was looking at the traditional weavers, find ways to help them with their problems, which is mainly their back problems with the backstrap loom. So we found a new way, like a seat, to help them have, instead of tension on their back, is on their seat. Finally, it was the new generation. We wanted to pique the interest of weaving to the younger kids by making a kit called the Gawa kit, which is all about making friendship bracelets. So you're introducing weaving, but not just weaving. We added electronics as well. The team has also developed other assistive technologies for children with joint and muscle problems and 3D printing assistive devices for children with special education needs, among others. Similarly, a team that has developed a prototype to ease weaving practice and encourage youths to take up weaving won the Experts' Choice Award. Basically focusing on the assistive technology, and we also wanted to focus on the waste management. So the focus that we took on was on the aluminium waste there, and we wanted to contribute in our own little way. Although we are just 11 months old, we just wanted to contribute in our own little way, giving them some assistive devices or tools, or for that matter, even a simple teaching aids, which would be designed in our Fab Lab. The two winning teams were awarded prize money of 5,000 US dollars or 400,000 ngultrum each, which will be used to fund the implementation of their projects. The winners were selected based on the prototype scope for economic opportunity, technology and innovation, sustainability, community, youth and education. The two prototypes were among the five challenge ideas of the Fab Bhutan Challenge that economists said would yield high returns to the country's economy if implemented. The Fab Bhutan Challenge, under the theme of Designing Resilient Futures, demonstrates the potential of technology's positive impact on Bhutan society by addressing critical issues in a sustainable and effective manner. Fab City Foundation and the country's network of five labs organized the Fab Challenge. Close to 60 participants from 22 countries took part in the 6-day challenge. Tsering Deki for BBS News. Similarly, at the National Fab Student Challenge, three higher secondary schools were recognized for coming up with innovative prototypes. 12 schools from across the country participated in the challenge. They have developed prototypes to employ state-of-the-art technology such as 3D printing and woodworking, among others, to create practical teaching tools in the classrooms. Ugyen Academy stood first for developing a prototype that makes learning mathematics easy. The team won a cash prize of 30,000 ngultrum and hopes to create more such prototypes in the future so that every student can use it. It's like a game that has been, you know, created to use as a learning aid to further simplify the topic, quadratic functions. And through this prototype, we hope to change the mindsets of the students who find this topic to be so complicated. And Samtse Higher Secondary School, involved in the development of a hemodialyzer model to teach students about kidney functions in schools, came in second, winning 20,000 ngultrum. We have been working on our prototype for a month now, and what we tried to do was develop a teaching aid that will help teachers to teach students about the concept of hemodialysis. So our model is life-sized, and what we tried to do was we tried to have many cross-pollination between subjects so that students can connect subject to subject and they can learn better. And also we try to include lot of interaction because 90% of students, they learn more through interactive learning. Gyishong Higher Secondary School took the third prize of 10,000 ngultrum for making a device that measures the height of an object. Our prototype is about measuring the height of an object, which, using various technical components. So our prototype aids in further simplifying the concepts of trigonometry and ICT codes. Our prototype will help in enhancing the students' learning experience in subjects like maths and ICT, as they will get to interact with such technologies, which will make these classes more fun and engaging. The Super Fab Lab and the Ministry of Education and Skills Development organized the challenge to make students understand the importance of digital fabrication in driving the transformation of the country's economy. Tsering Deki for BBS News. The special education needs or SEN graduates are facing challenges for having to sit for the same vacancies in the civil service examination with other graduates. Some of the SEN graduates said there should be separate vacancies tailored to their needs. According to the RCSC, different vacancies are not created for SEN graduates as the selection procedure is based on merit. For SEN graduates, the RCSC's efforts to foster inclusivity and ensure no discrimination against any Bhutanese joining the civil service is seen as a challenge to them. Some of the SEN graduates said they have to apply and compete with other graduates for the same vacancies, making it hard to secure a job within the commission. This year, six science graduates with vision impairment and dyslexia will be sitting for the preliminary examinations this Saturday, along with more than 4,000 graduates. ད་ང་བཅས་ཅིག་འདི་དབང་པོ་སྐྱོན་ཅན་འབདཝ་ད་ལུ་ད་རོགས་དང་གཅིག་ཁར། Being a SAN graduate, we are not able to compete with the other graduates. There are lots of formalities and process for the application which is beyond our ability. Since the vacancies announced are applicable to all the graduates, there is the need for a creation of special vacancies for graduates like us. ང་བཅས་ཀྱི་དོན་ལུ་ཡང་ཏེ་དཀའ་ངལ་སེལ་ཚུགས་ནི་མས་ལགས། ཏེ་ང་གིས་འབད་རུང་ར་ད་འབདན་ཨེགསི་ཊ་ར་ཨེ་ཊེན་ཤཱན་འདི་མེད། From my perspective, we tend to lose motivation as no special treatment or extra attention is given to us. When we have to compete with other graduates, we feel like we'll not be able to perform well, and eventually we just turn up for the exams demotivated. That's when other graduates ultimately take away the opportunities. ད་ནི་པར་ཕོརམ་ལེགས་ཤོམ་འབད་མ་ཚུགས་པའི་སྒང་ལས་ཏེ་ད་ནི་གོ་སྐབས་འདི་ཏེ་མ་པ་ལས་ར་ལཱསཊ་ནང་ལྷོདཔ་ད་ནོན་སེན་སི་ཊུ་ཌེནཊ་ཚུ་གིས་ར་འབག་འགྱོཝ་མས་ལགས། During the last three years, 10 SAN graduates have sat for the civil service examinations, but only two were recruited as civil servants. The eight graduates could not pass the preliminary exam. According to the RCSC, although they cannot create any special vacancies for the SAN graduates, they provide question papers modified to meet their needs and facilitate them during the exams. The RCSC also said they allot the SAN graduates a separate classroom for each candidate with two invigilators to help them during the exams. Moreover, the SAN graduates are given extra time while writing the answers. Officials from the RCSC also added that for Braille users, a separate question paper is issued, and for low vision candidates, the font of the word in the question paper is increased in order to suit their needs. Tashi Deka, BBS News. In southern foothills, as the monsoon season begins, a timeless struggle arises between farmers and leeches. In Samtse, farmers have been using jugeto for generations, a simple yet potent solution to ward off the bloodthirsty pests. Jugeto is a small container holding the secret elixir of salt, tobacco, lime, and sometimes black pepper. Our reporter Pasang Dorji from Samtse has more on it. For most farmers of Tading Gewog in Samtse, each day begins with them heading into the wild, where the leeches lie in wait, seeking to latch onto any exposed flesh. These parasites are a real nuisance to the farmers. Yet their trusted companion, Jugeto, comes in handy all the time. यसो गऱ्यो भने चाहिँ आउँदैन नि ल। जुगा यहाँ आउँछ, जान्छ। Before setting out, they ensure that a small container of Jugeto is firmly strapped to their side. The vial repels the leeches, keeping the farmers safe. ཨ་ནི་འདི་ང་བཅས་ཀྱིས་ཨི་ནང་ལས་ཨ་ནི་ཏམ་ཁུ་དང་ལ་ལུ་ཅིག་གིས་ཚྭ་འདི་ཚུ་བླུགས་སྦེ་བཟོ་བཟོཝ་མས་ལགས། Without it, we cannot imagine our daily life in the forest. There are a lot of leeches ready to attack us. ཨེ་ཊེཀ་འབདཝ་མས་ལགས། དེ་ལས་ཕེབས་འདི་གིས་བཟའ་འདི་གིས་ལ་ལུ་ཅིག་ཤུགས་སྦེ་མ་བཏོན། ལ་ལུ་ཅིག་ནདཔ་ཐོན་ནི་འདུག་ལགས། Beyond the physical discomfort caused by leech bites, there is a more serious concern, the threat of leech infections. हिउँदोमा चाहिँ हामीले जुगाको यो जुगेटो बोक्नु पर्दैन। During winter, we don't have to carry Jugeto, but as soon as the monsoon starts, we come across a lot of leeches. Then we have to carry this medicine for about 6 months. जुगा लाग्छ। While there are no documented cases of leech-related fatalities in the district, the farmers are well aware of the potential dangers posed by leeches. Not only can they affect human health, but they also endanger the well-being of their livestock. It has been there since our forefathers' time. It is normally made out of salt, tobacco, and lime. It is very effective in repelling leeches. यो त पिता पुर्खादेखि नै अब We don't know exactly how it began, but we have seen our parents and grandparents using it from a very long time back. यो कुरो चाहिँ। People do not know how it all began, but they say the practice of carrying a Jugeto was there from a very long time ago. And despite various pharmaceutical alternatives available in nearby towns, these farmers continue to entrust their lives with Jugeto. For Pasang Dorji in Samtse, Karma Samten Wangda, BBS News. In sports, Bhutan's dreams of reaching the 2024 ICC Men's T20 World Cup ended after losing to Thailand by 8 wickets this morning. Thailand won the toss and asked Bhutan to bat first. Bhutan's openers shared a partnership of 36 runs, but once the opening pair was broken, wickets fell at regular intervals and Bhutan were bowled out for just 83 runs. In reply, Thailand made easy work of their run chase, comfortably reaching the target in under 11 overs. In the Five Nation Qualifiers tournament, Bhutan won two out of four matches against Myanmar and China, while losing out to host nation Malaysia and Thailand. The team will return home on Thursday. Despite the disappointment, the tournament has served as a valuable learning experience for young players in the squad. 16-year-old Tenzin Rabgye, who scored a half century in the match against China yesterday, talked about his lessons from the tournament. ཨ་ནི་ཊོར་ན་མེནཊ་ལས་ཨེགསི་པི་རི་ཡེནསི་ལེ་ཤ་ར་ཐོབ་ཅི་ལགས། སོ་སོ་ཊིམ་འདི་ཚུ་ནང་རྩེད་ཁོང་གི་བེ་ཊིང་སི་ཊའིལ་དེ་ལས་ཕིལ་ཌིང་སི་ཊའིལ། I got a lot of experience from this tournament. While watching other teams play, I learned their batting and fielding styles. It really benefited me. While batting, we must be mentally strong. If we are not mentally strong, we can get struck out in many ways. Mentality is the most important thing. And if we play each ball on its merits, we can play any sort of delivery. མེན་ཊ་ལི་ཊི་སི་ཊོང་དགོ། དེ་ལས་བོལ་ཏའི་ཏའི་རྩེ་བ་ཅིན་འདི་ག་བཟུམ་བོལ་འོང་རུང་འབད་ཚུགས་ཟེར་ཞུ་ནི་སྦེ། And now a reminder of the headlines. Bhutan adopts National Digital Identity Act. Bhutan's forest carbon storage capacity increases despite decline in forest cover. And special education needs graduates call for special vacancies amid civil service examination challenges. In the weather forecast from the National Center for Hydrology and Meteorology, mostly cloudy weather with light rain is expected over the country. Gusty winds are likely over southern parts of the country in the next 2 days. And on Thursday, cloudy weather with moderate rain over southern and central parts with light rain over rest of the country. That is all from the newsroom today. Visit bbs.bt for more details and updates. We're also on Facebook, Instagram, YouTube, and Twitter. Thank you for joining. Take care and goodbye. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12, and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 p.m., or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02 322 600 during office hours. The Ministry of Infrastructure and Transport, Department of Surface Transport in Lobesa notifies the general public that the existing Khuru Kunphen Bridge at Khuruthang, Punakha has been noticed to have undergone substantial sagging over the years. Therefore, after physically inspecting the bridge, the load carrying capacity of the existing Khuru Kunphen Bridge was decided to be reduced from 24 metric ton to 18 metric ton over the safety concern and serviceability of the bridge. For the safety of all the road users and pedestrians, movement of all types of heavy vehicles weighing 18 metric ton and above through the bridge are prohibited with immediate effect, and such heavy vehicles are requested to use the Wangdue Dzong instead. Therefore, the general public is requested to cooperate and strictly comply with the notification. Any mishaps or unfortunate incident arising from the non-compliance to the notification shall not be held accountable to regional office and the department. The Bhutan Broadcasting Service Corporation Limited would like to invite sealed quotation from the eligible firms for the supply of annual stationery items for the financial year 2023 and 2024. Tender documents must be submitted within 8th of August 2023 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Broadcasting Service Corporation Limited would like to invite sealed quotations from the eligible firms for the supply of annual hardware and electrical items for the financial year 2023 to 2024. Tender documents must be submitted within 8th of August 2023 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Druk Yul's Literature Festival, DLF, by Bhutan Echoes returns for the 12th edition under the theme Reconnecting and Reviving, bringing with it a lineup of over 27 in-person sessions and programs that celebrate a rich tapestry of literature, art and culture. Druk Yul's Literature Festival is an annual celebration of literature and arts under the royal patronage of Her Majesty Queen Mother Gyalyum Azhi Dorji Wangmo Wangchuck. The festival is an independently organized, not-for-profit event that is free and open to all. This year's speakers lineup features talents from all over the world, including renowned Bhutanese author Kinzang Choden Roder, French illustrator Benjamin Flow, Nepali billionaire and man behind YY Binod Chaudhary, and Indian author Vikas Swarup, whose novel Q&A was adapted into Slumdog Millionaire, and more. Visitors will be treated to a feast of sights and sounds with pop-up art exhibitions, open mic night, film screenings, and interact with the amazing lineup of speakers. Festival goers can also engage in hands-on workshops like yoga, Indian classical dancing, sound healing, photography, poetry writing with Rolf Herman, and much more. DLF 2023 will provide a space to learn, share, reflect, reconnect, and reimagine with ourselves and the world. Join us from August 4th to the 6th at the Royal University of Bhutan Auditorium for this unparalleled celebration of literature, culture, and arts. All are welcome to attend. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. Our journey this time around is again through the remotest settlements of Bhutan, where time, in a sense, stands still. As the years have passed, the world has changed and life has changed for the inhabitants of this human settlement as well. But the change here is at a much slower pace in comparison to the rest of the country. Untold stories, unseen natural beauty with rich, exotic, high Himalayan biodiversity are the ingredients. Seasoned with the high adrenaline rush of walking where ancient pilgrims and traders conducted trade and traveled, very obviously is a recipe for an unforgettable adventure. We have discovered the Pachu in Paro. We have discovered the Wachu in Thimphu, the Phochu in Gasa and Punakha, and now we are on the path leading to the source of the Phochu's bride, the Mochu. Join us on our journey of The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐ་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་བྱི་ཆུ་བྲག་སྐྱེས་ཏེ་ཚེ་རིང་སྒང་ལོ་ཟེར། ད་ཨ་ནི་ཚུ་གི་སྒང་གུ་ལས་མར་འགྱོ་མི་གི་ཆུ་འདི་པུ་ར་ཕར་ང་བཅས་ཕར་སྤུ་ན་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་དགོན་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་སྦེ་ཏེ་དང་པ་ཇོ་མོ་ལྷ་རི་ཏེ་གཉིས་པ་ཇོ་དགོན་ཟེར་ཏེ་དེ་ལས་ཚེ་རིང་སྒང་ཟེར་ཏེ་སྒང་གསུམ་འདི་ང་བཅས་ཡར་གླིང་བཞི་གི་ཕུ་ནང་ལུ་སྒང་གསུམ་འདི་མཇལ་ཏེ་ཡོད། ཏེ་ཡར་ཕར་ཧོང་ཏོ་གི་འདི་ཇོ་མོ་ལྷ་རི་སྒང་དང་ཏེ་འདི་སྦུག་གི་འདི་ཇོ་དགོན་ཟེར་ཏེ་འདི་ཧོང་ཏོ་ཚུ་གི་ང་བཅས་གཡུས་ཀྱི་གུ་ལས་ར་ཡོད་མི་འདི་ཏེ་ཚེ་རིང་མི་སྒང་ཟེར། ད་ཨ་ནི་སྒང་སྦོམ་གསུམ་འདི་ང་བཅས་ར་འབད་བ་ཅིན་ཨ་ནི་སྦེ་སླབ་ཨིན་ཟེར་ཞུ་ནི། Glaciers melt, turning into water. This glacial water over time accumulates and forms huge glacial lakes, which are the source of our rivers. One such reservoir is the chillingly beautiful lake called Tso Gartso. ཏེ་བྱི་ཆུ་བྲག་སྐྱེས་ཀྱི་གངས་ཀྱི་རྩ་བ་ལུ་ཏེ་མཚོ་མགར་མཚོ་ཟེར་མི་ཅིག་ཡོད་ལགས། ཨ་ནི་མཚོ་འདི་ཏེ་ང་བཅས་ཡར་གླིང་བཞི་ལུ་འབད་བ་ཅིན་གླིང་བཞི་རྒེད་འོག་གི་ཏེ་ས་ཁོངས་ནང་འབད་བ་ཅིན་ཏེ་མཚོ་སྦོམ་ཤོས་ཅིག་ཨ་ནི་མཚོ་མགར་མཚོ་ཟེར་མི་འདི་ཨིན། དང་པ་ཅིག་གིས་གཉིས་པ་ཅིག་གིས་ཏེ་ཉེན་ཁ་ཡང་ཨ་ཙི་ཙི་ད་ང་བཅས་ར་ཡར་གྱི་མཚོ་ཚུ་གི་གྲས་ལས་ཏེ་ད་རྒྱུ་ནམ་ཕུག་ལུ་ད་ག་དེམ་ཅིག་སྦེ་ང་བཅས་ཀྱི་ཏེ་ད་དྲོད་ཤུགས་འདི་ཚུ་ཡར་འགྱོ་སྟེ་མཚོ་འདི་ཚུ་འབད་བའི་གི་ཉེན་ཁ་ཏེ་ལྟཝ་འདྲཝ་ཅིག་འབད་བ་ཅིན་ཨ་ནི་མཚོ་མགར་མཚོ་ཟེར་མི་འདི་ང་བཅས་ཀྱི་གངས་ཀྱི་རྩ་བར་འབད་ནི་འདི་གིས་གནམ་མེད་ས་མེད་ཉེན་ཁ་ཡོད་ཟེར་ཞུ་ནི། Such areas where pure water is in abundance is home to a rich and diverse animal population. The Himalayan blue sheep and many other animal species must truly feel that they are in paradise with plenty of space, rich alpine grasslands, and most importantly, fresh, pure water. Sadly, for most potential visitors and the locals who call this beautiful landscape home, the areas shown are inaccessible due to ice and snow almost all year round. An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingzhi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingzhi thus rear yaks. ཏེ་ནཱ་ལས་ང་བཅས་ཀྱི་ཡར་ལས་ཐོན་མི་གི་ ཆོ་ག་དང་དེ་ལས་ཕུལ་ལུགས་ལ་སོགས་པ་འདི་ཚུ་ཨིན་པས་ལགས། ཏེ་ཨ་ནི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིན་ན་ཏེ་ཆུམ་དང་དེ་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་དེ་ཅིག་གིས་བཟའ་ནི་གི་ཨ་ནི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལམ་དེ་ཚུ་འདི་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆོ་ག་དང་དེ་ཚུ་མར་ལུ་ཏི་རུ་གུ་བཙུགས་སྦེ་འབདཝ་ད་ལུ་ཏེ་ང་བཅས་ཀྱི་ནཱ་གཡུས་ཁ་ལས་འབད་བ་ཅིན་ཆོ་ག་མེན་འདོད་ཟེར་སླབ་ཨིན་ལགས། ཏེ་མེན་འདོད་ཟེར་སླབ་པའི་གི་ཏེ་ཨ་ནི་འབདཝ་ད་ཨ་ནི་ལུ་ཡང་ཏེ་མེན་འདོད་རེ་རེ་ལུ་ཡོདཔ་ཅིག་ཏི་རུ་5500་རེ་གི་རྩིས་སྦེ་ལེན་སྦེ་ང་བཅས་ཀྱི་འོང་འབབ་འདི་ཏེ་ཨ་ནེ་སྦེ་འབོར་ཆེ་ཏོག་ཏོ་སྦེ་ཐོབ་དོ་ཟེར་ཞུ་ནི་ལགས། Life in high altitude is not easy, but the locals here manage to lead a happy and prosperous life after the legalization of gathering cordyceps by the government. འབུཔ་གིས་ག་ཏེ་ཁྲ་ཁྲ་ད་ལོ་རེ་རུ་ག་ཅི་མེད་རུང་འབུམ་གཅིག་དང་གཉིས་ལས་མར་མ་ཆགཔ་ཅིག་ར་ཡོད་ལགས། While the water from Tshogar Tsho flows down silently, a stream from Yalila and several other minor streams ranging from a few to several dozen kilometers in length flows hurriedly to support the lives that lies along its course. This river then meanders downstream towards the vast alpine pasture of Tsari Jatha. Tsari Jatha is one of the most important habitats for our national animal, the unique takin. The Bhutanese takin is a species unique to Bhutan and is also the pride of Tsari Jatha. This species of takin that roams the high altitude pastures is listed amongst one of the most endangered animals on the planet. The takin is called Donggemtsi in Dzongkha. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་ཁྲིམས་བསྟན་ལགཔ་ཐལ་མོ་སྦྱར། འཇམ་དབྱངས་གསོལ་འདེབས། གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་འཛུལ་བཏུབ་ལགས། ཕམ་གིས་བང་སོང་སོང་སླབ། ད་ལྟོ་ཕམ་གིས་སོང་སླབ་ལགས། ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་ཏེ་ཆོས་སྦྱོང་ནང་སྡོད་ཏེ། ཕམ་གིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་བྱུང་ཟེར་ལགས། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ད་ལོ་འདི་ཡོན་ཏན་སྦྱང་དགོ་ཟེར་ཏེ་ང་བཅས་རྩ་དང་སྤུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཅིག་ཏེ་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་ཨ་ནི་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སངས་ས་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སངས་ས་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལག་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་གོ་རེ་བཙོང་སྦེ་ཏི་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སངས་ས་འདི་ར་འཐུ་ཏེ་སངས་ས་འདི་ར་བཙོང་ཏེ་ ཏེ་དེ་ནི་སངས་ཟས་བྲེ་གང་གི་རེཊ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་སྒང་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་ཕུ་གི་ཨ་ནི་སྦེ་རྩེ་ཆུ་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཆུ་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀརཔོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཕྱུར་པ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏི་རུ་ཅུ་ཨ་ནི་སྦེ་ར་བཟའ་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gancheta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་གཉིས་ཨ་ནཱ་མར་ཆུ་ཁ་གཉིས་ཁ་བཞི་ཡོད་ལགས། དེ་ལས་ཏེ་ཨ་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཨ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ང་བཅས་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་གང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲོ་འགྲོ་ཅིག་ལགས་ཨ་ནཱ་ལས་ཧེ་མ་ལས་ཆུ་རུད་ཐོན་ཏེ་ཤུལ་སྦེ་སྦེ་ཏོ་རེ་ཧེང་སྐལ་མཐོང་མི་ག་ནོ། འགྲོ་འགྲོ་ཅིག་ང་ནུ་མི་གནམ་མེད་ལོང་སྟེ་ཟེར་ཏེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུད་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་རྩིག་སྦེ་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡོད་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ལགས་ཁྱིམ། ཨ་ནི་པ་ལི་ཟེར་སླབ་ཨིན་ལགས་པ་ལི། ཏེ་ཚུར་ཁ་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་ཀ་བྱི་སི་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས་ཀ་བྱི་སི་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་ཏེ་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ནེམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མ་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གིས་མཐའམ་བདའ་སྟེ་འདི་གནོད་པ་བཀལ་ས་འདི་འདི་ང་ད་ལྟོ་ཚུན་ཚོད་འདི་མཐོང་ཡང་མ་མཐོང་གོ་ཡང་མ་གོ་ལགས། ད་འབདན་ཕོ་ཆུ་བདའ་སྟེ་འབད་བ་ཅིན་ཏེ་ཆུ་རུད་ཐོན་མི་ལོ་ག་ཅི་གུ་ཅི་འབད་ལོ་ཟེར་ལེ་ཤ་ཡོད། ཡར་ལས་མར་གྱི་མཚོ་འབད་བའི་ལོ་ཟེར་ནང་ཤོད་ཨིན་མས་པ། གནོད་པ་ལེ་ཤ་བཀལ་ཡི་མེན་ན་ལགས། Water is becoming more valuable and more precious, and the citizens living along the Mochu River Valley now see the need to preserve and conserve their natural environment, for they have come to understand the direct impact of climate change on their daily lives. Calm, serene, and gracefully dances the Mochu River on her journey, finally reaching the hot plains of Changyul. ད་རེས་ཨ་ནཱ་ཨེ་མ་ཡོད། ཨ་ནཱ་གད་པ་ཨིན་མ་ད་ཨིན་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། ཏེ་དེ་ལས་ཨ་ཕ་རྨ་ཁ་ཡོད་ས་འདི་ནང་འདི་སིལ་སྤང་ཟེར་སླབ་འོང་ལགས། དེ་ལྟག་ལས་འདི་བལ་པོ་སྒར་ཁ་ཟེར་སླབ་འོང་ལགས། ཏེ་དེ་ལས་བྱེལ་ཞིནམ་ལས་ཏེ་མཐར་ར་ལོག་རྡོ་ཚོགས་ལུ་ཟེར་ཡོད་ལགས། ཏེ་ཨ་ནཱ་ཨེ་མ་ཡོད་མི་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། people living along the Mochu River now face a shortage of water to irrigate their farmland. As they say, necessity is the mother of all inventions. This problem of water scarcity has compelled them to pump water from the river for irrigation. ནཱ་ལས་ཨ་ནཱ་ལྕང་ལས་ཚུ་འདི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་འབགཔ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་ལགས། མར་ལས་བདའ་ཟུན་མི་ཚུ། ཏེ་ང་བཅས་ཡར་གད་པ་ཐོག་བཅའ་མི་ཚུ་འདི་ཡར་ལས་གིས་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world in terms of height from sea level, but the rising sea level is as much a threat to us Bhutanese as to the population living along the coastline. For it is a clear indication that the glaciers are melting at a high rate due to rising global temperature. The risk of a tsunami for coastline and island population is a risk shared by us, for a Himalayan tsunami in the form of glacial lake outburst floods, GLOF, is as much a risk for Bhutan. These documentaries on the journey to Bhutanese river sources and the journey back along their courses has taught us, the production crew, that a river tells a story, and within her story lies our stories. The graceful Mochu River loses herself in the loyal dedication of the powerful Phochu River as they unite in an eternal embrace and flow as one, telling again another story, a story of the Punatsangchhu River. Kuzuzangpo, I'm Chuni Zuk Selden with the news in English in the headlines. Bhutan adopts National Digital Identity Act. Bhutan's forest carbon storage capacity increases despite decline in forest cover. And special education needs graduates call for special vacancies amid civil service examination challenges. Ushering in a new era of digital transformation in Bhutan, His Majesty the King has granted royal assent for the National Digital Identity or the NDI Act. According to a joint news release from the Druk Holding Investments, DHI, and GovTech Agency, passage of this act makes Bhutan the first sovereign state to implement a comprehensive, decentralized digital identity framework. This is expected to address key concerns by empowering citizens to protect themselves in the digital age. Earlier this month, the NDI bill was unanimously passed by both the National Council and the National Assembly during a joint sitting. While the DHI is still in the process of developing an NDI app and onboarding services that will benefit the people, the act after the royal assent will now empower the formation of the governing body and NDI company. We are working on having that established. This governing body will play a crucial role in establishing the governance framework and approving all the regulations under which the NDI company will function. Many services will be made accessible through the Bhutan NDI digital wallet, which is currently being developed by Druk Holding and Investments. The wallet will have three core capabilities such as secure digital signing, seamless digital currency transactions, and verifiable credential storage and exchange. The NDI will essentially transform the way services are delivered to citizens. Everybody has information relating to your identity. For example, whether you are authorized to drive a vehicle, whether you are old enough to consume alcohol, even for that matter, your degree certificate. All of these credentials now can be easily provided as a verified credential into your digital identity. For the National Digital Identity, the Census and Civil Registration Department has so far collected biometrics of more than 550,000 people in the country. The department is still collecting biometric data from the remaining population. Samten Dolker, BBS News. A 28-year-old unemployed man living in Thimphu was arrested from Rinchending checkpost for illicit trafficking of drugs today. Police seized over 13,000 SP Plus capsules and four pieces of N10. The drugs were found wrapped in plastic bags and concealed inside the bonnet of the car that he was driving. Police said that the person was suspected of trafficking drugs for a long time and was put under constant surveillance. Bhutan's forest cover has slightly decreased from 71% in 2015 to 69.7 last year. This is according to the State of Forest Report 2023 that was launched today, coinciding with the World Ranger Day. Despite the decrease in the forest cover, the capacity of the forest to store carbon has increased to 11 million tons of carbon dioxide from 9.6 million tons estimated in 2015. The decline in the forest cover is due to developmental activities in the state reserved forest and most of the private forests being cleared for cultivation and development. Bhutan's forest stores 523 million tons of carbon, while 85 million tons is stored in non-forest land. The increase in the carbon sequestration capacity is attributed to increase in biomass growth as a result of improved forest management. The National Forest Inventory Report 2023 is aimed to improve forest management and growth and planning and policy formulations for the 13th Five-Year Plan as well. The National Forest Report basically, like, is important, especially at a time like now, when in the 13th Five-Year Plan and the long-term plan of the ministry, one of the main target is to, of the ministry and the government, one of the main target is to increase the GDP to 10 billion by 2034. Over 200 officials were involved in the conduct of the National Forest Inventory from 2021 to 2022, and data analysis was done last year. Given the mountainous terrain and the difficult landscape, it is really difficult for the foresters to reach the plot. Second being the pandemic at the time. The field work was done in 2021, 2022, when we were in the midst of the pandemic. So it was really challenging for the mobility of the crew and also, like, the erratic weather that year. So it was really difficult. Otherwise, the data collection, it was really good. Coinciding with the World Ranger Day today, several publications such as the State of Forest Report, State of Forest Carbon, and Forest Cover Mapping Report, among others, were launched as a part of the celebrations. Bhutan for Life program, we would like to take this opportunity to mention that we will remain committed towards enhancing the ranger conditions in the fields la, in the future by ensuring the safety of our rangers, nurturing professionalism la, and also providing infrastructures and technologies la. There are over 1,200 rangers in the country today. Meanwhile, the National Forest Inventory recorded a total of 710 species of trees. 67.99% of the forest in the country is broad-leaved, while coniferous forest accounts for just 32.01%. The coniferous species are preferred over the broad-leaved trees by the people as timber. The report recommends to review measures to manage conifer trees and promote utilization of broad-leaved trees. Kinzang Lhaden, BBS News. The Sarpang Divisional Forest Office has won the International Ranger Award 2023. The award is in recognition of their unwavering and tireless effort in safeguarding protected areas and conserving wildlife and their habitats. The International Union for Conservation of Nature and the World Commission on Protected Areas present the award annually to improve rangers' capabilities, raise awareness about the critical role they play in conservation efforts, and help share rangers' unique stories and perspectives. The award was initiated in 2020. The prize money for the award ranges from 10,000 to 25,000 US dollars. This year there were around 140 nominations across 52 countries. So we have been lucky to be one of the recipient of this prestigious award. And definitely this award will encourage the rangers working in the field. It's going to be one of the motivating factors for them to work much harder for conservation and preservation of the biodiversity of the country and of the globe. And on the award amount that we have received, we plan to dedicate or we plan to apportion a certain amount to the Ranger Welfare Fund that we have established in our division. Commuters in Thimphu are voicing their concerns about high taxi fares, which often exceed the rates set by the Bhutan Construction and Transport Authority. According to passengers, taxi drivers are not adhering to distance-based pricing, but are instead charging lump sums for reservations. As per the Bhutan Construction and Transport Authority, or BCTA, passengers are supposed to pay about 12 ngultrum from the Lungtenzampa bus terminal to the Centenary Farmers Market area. And if it is a reservation, the fare amounts to 47 ngultrum. The authority revised this fare in February this year. BCTA revises the taxi fares every 6 months, considering factors such as fuel prices, vehicle costs, and maintenance charges. However, despite these official rates, some passengers said that taxi drivers are demanding more than 120 ngultrum as a reservation fare. A man who did not want to come on camera said that he was charged 120 ngultrum from Kawajangsar to the core town, which usually costs 30 ngultrum. According to the BCTA, taxi fares should be calculated based on the distance travelled. Presently, the rate stands at about 23 ngultrum per kilometre. If we travel between Babesa and the taxi parking, we have to pay 50 ngultrum per passenger in a four-seater car. However, if we reserve, it is 200 ngultrum. For instance, once the taxi enters the Babesa zone, whether we get off halfway or at the end of the Babesa area, they charge 50 ngultrum. I think it would be better if the fare is calculated based on the distance travelled. Although the passengers are voicing their concerns, not many have lodged formal complaints with the Bhutan Construction and Transport Authority. The authority said that they received a few grievances and has asked the taxi drivers to refund excess amounts and imposed fines. The authority encourages people to come forward and report such incidents. Meanwhile, the chairperson of the Bhutan Taxi Association explained why taxi drivers are charging high rates. Drivers will incur loss if it is based on distance travelled, since most roads in Thimphu are one way, which requires us to make U-turn from afar. The Taxi Association suggested that we should fix a rate for taxi fares. For instance, passengers should pay between 60 to 70 ngultrum upon getting in the taxi and from then on calculate as per the distance. This will be convenient for both the drivers and the passengers. ཏེ་དང་པ་ཅིག་རོགས་འགྱོ་མི་འདི་ཚུ་ལུ་ཡང་མགུ་མི་འཐོམ་ནི་མས། ཏེ་གཉིས་པ་ཟེར་ད་ང་བཅས་གླ་འཁོར་བཏང་མི་འདི་ཚུ་ལུ་ཡང་སྟབས་བདེ་ཏོག་ཏོ་འདུག་པ་ལགས། Unless the Bhutan Construction and Transport Authority monitors the taxi fares regularly or explores other alternative solutions, the issue of high taxi fare is likely to continue. For Deki Lhazom, this is Samten Dolkar, BBS News. Ever imagined that beer cans can be used to help individuals with disabilities? This is possible. For the Bhutan Fab Challenge, the Fab Lab network at the College of Science and Technology has developed a prototype that will assist children with disabilities using aluminum cans and locally available materials. The prototype is also one of the winners of the Bhutan Fab Challenge. Karma Kezang Uden, a lecturer from the College of Science and Technology, is a member of the team that developed assistive technologies for persons with disabilities using aluminium cans and other locally available materials. The team's prototype that included a braille printer for the visually impaired persons won the People's Choice Award at the challenge. So we looked at three different areas. One was looking at the traditional weavers, find ways to help them with their problems, which is mainly their back problems with the backstrap loom. So we found a new way, like a seat, to help them have, instead of tension on their back, is on their seat. Finally, it was the new generation. We wanted to pique the interest of weaving to the younger kids by making a kit called the Gawa kit, which is all about making friendship bracelets. So you're introducing weaving, but not just weaving. We added electronics as well. The team has also developed other assistive technologies for children with joint and muscle problems and 3D printing assistive devices for children with special education needs, among others. Similarly, a team that has developed a prototype to ease weaving practice and encourage youths to take up weaving won the Experts' Choice Award. Basically focusing on the assistive technology, and we also wanted to focus on the waste management. So the focus that we took on was on the aluminium waste there, and we wanted to contribute in our own little way. Although we are just 11 months old, we just wanted to contribute in our own little way, giving them some assistive devices or tools, or for that matter, even a simple teaching aids, which would be designed in our Fab Lab. The two winning teams were awarded prize money of 5,000 US dollars or 400,000 ngultrum each, which will be used to fund the implementation of their projects. The winners were selected based on the prototype scope for economic opportunity, technology and innovation, sustainability, community, youth and education. The two prototypes were among the five challenge ideas of the FAB Bhutan Challenge that economists said would yield high returns to the country's economy if implemented. The FAB Bhutan Challenge, under the theme of Designing Resilient Futures, demonstrates the potential of technology's positive impact on Bhutan society by addressing critical issues in a sustainable and effective manner. FAB City Foundation and the country's network of five labs organized the FAB Challenge. Close to 60 participants from 22 countries took part in the 6-day challenge. Tsering Deki for BBS News. Similarly, at the National FAB Student Challenge, three higher secondary schools were recognized for coming up with innovative prototypes. 12 schools from across the country participated in the challenge. They have developed prototypes to employ state-of-the-art technology such as 3D printing and woodworking, among others, to create practical teaching tools in the classrooms. Ugyen Academy stood first for developing a prototype that makes learning mathematics easy. The team won a cash prize of 30,000 ngultrum and hopes to create more such prototypes in the future so that every student can use it. It's like a game that has been, you know, created to use as a learning aid to further simplify the topic, quadratic functions. And through this prototype, we hope to change the mindsets of the students who find this topic to be so complicated. And Samtse Higher Secondary School, involved in the development of a hemodialyzer model to teach students about kidney functions in schools, came in second, winning 20,000 ngultrum. We have been working on our prototype for a month now, and what we tried to do was develop a teaching aid that will help teachers to teach students about the concept of hemodialysis. So our model is life-sized, and what we tried to do was we tried to have many cross-pollination between subjects so that students can connect subject to subject and they can learn better. And also we try to include lot of interaction because 90% of students, they learn more through interactive learning. Gyishong Higher Secondary School took the third prize of 10,000 ngultrum for making a device that measures the height of an object. Our prototype is about measuring the height of an object, which, using various technical components. So our prototype aids in further simplifying the concepts of trigonometry and ICT codes. Our prototype will help in enhancing the students' learning experience in subjects like maths and ICT, as they will get to interact with such technologies, which will make these classes more fun and engaging. The Super Fab Lab and the Ministry of Education and Skills Development organized the challenge to make students understand the importance of digital fabrication in driving the transformation of the country's economy. Tsering Deki for BBS News. The special education needs or SEN graduates are facing challenges for having to sit for the same vacancies in the civil service examination with other graduates. Some of the SEN graduates said there should be separate vacancies tailored to their needs. According to the RCSC, different vacancies are not created for SEN graduates as the selection procedure is based on merit. For SEN graduates, the RCSC's efforts to foster inclusivity and ensure no discrimination against any Bhutanese joining the civil service is seen as a challenge to them. Some of the SEN graduates said they have to apply and compete with other graduates for the same vacancies, making it hard to secure a job within the commission. This year, six SEN graduates with vision impairment and dyslexia will be sitting for the preliminary examinations this Saturday, along with more than 4,000 graduates. ད་ང་བཅས་ཅིག་ཏེ་དབང་པོ་སྐྱོན་ཅན་འབདཝ་ད་ལུ་ད་རོགས་ད་ཅི་ཧ། Being a SEN graduate, we are not able to compete with the other graduates. There are lots of formalities and process for the application which is beyond our ability. Since the vacancies announced are applicable to all the graduates, there is the need for a creation of special vacancies for graduates like us. ང་བཅས་ཀྱི་དོན་ལུ་ཡང་ཏེ་དཀའ་ངལ་སེལ་ཚུགས་ནི་མས་ལགས། ཏེ་ང་གིས་འབད་རུང་ར་ད་འབདན་ཨེགསི་ཊ་ར་ཨེ་ཊེན་ཤཱན་འདི་མེད། From my perspective, we tend to lose motivation as no special treatment or extra attention is given to us. When we have to compete with other graduates, we feel like we'll not be able to perform well, and eventually we just turn up for the exams demotivated. That's when other graduates ultimately take away the opportunities. ཏེ་ནཱ་པར་ཕོརམ་ལེགས་ཤོམ་འབད་མ་ཚུགས་པའི་སྒང་ལས་ཏེ་ད་ནཱ་གོ་སྐབས་འདི་ཏེ་མ་པ་ལས་ར་ལཱསཊ་ནང་ལྷོདཔ་ད་ནོན་སེན་སི་ཊུ་ཌེནཊ་ཚུ་གིས་ར་འབག་འགྱོཝ་མས་ལགས། During the last 3 years, 10 science graduates have sat for the civil service examinations, but only two were recruited as civil servants. The eight graduates could not pass the preliminary exam. According to the RCSC, although they cannot create any special vacancies for the science graduates, they provide question papers modified to meet their needs and facilitate them during the exams. The RCSC also said they allowed the science graduates a separate classroom for each candidate with two invigilators to help them during the exams. Moreover, the science graduates are given extra time while writing the answers. Officials from the RCSC also added that for Braille users, a separate question paper is issued, and for low vision candidates, the font of the word in the question paper is increased in order to suit their needs. Tashi Deka, BBS News. In southern foothills, as the monsoon season begins, a timeless struggle arises between farmers and leeches. In Samtse, farmers have been using jugeto for generations, a simple yet potent solution to ward off the bloodthirsty pests. Jugeto is a small container holding the secret elixir of salt, tobacco, lime, and sometimes black pepper. Our reporter Pasang Dorji from Samtse has more on it. For most farmers of Tading Gewog in Samtse, each day begins with them heading into the wild, where the leeches lie in wait, seeking to latch onto any exposed flesh. These parasites are a real nuisance to the farmers. Yet their trusted companion, jugeto, comes in handy all the time. यसो गऱ्यो भने चाहिँ आउँदैन नि ल। जुगा यहाँ आउँछ, जान्छ। Before setting out, they ensure that a small container of jugeto is firmly strapped to their side. The vial repels the leeches, keeping the farmers safe. ཨ་ནི་འདི་ང་བཅས་ཀྱི་ཨིན་ན་ལས་ཨ་ནི་ཏམ་ཁུ་དང་ལ་ལུ་ཅིག་གི་ཚྭ་འདི་ཚུ་བླུག་སྦེ་ར་བཟོ་བཟོཝ་ཨིན་ལགས། Without it, we cannot imagine our daily life in the forest. There are a lot of leeches ready to attack us. ཨེ་ཊེཀ་འབད་མི་ལགས། དེ་ལས་ཕེབ་འདི་གིས་བཟའ་སྟེ་གིས་ལ་ལུ་ཅིག་ཤུགས་སྦེ་མ་བཏོན་ལ་ལུ་ཅིག་ནདཔ་ཐོན་ནི་འདུག་ལགས། Beyond the physical discomfort caused by leech bites, there is a more serious concern, the threat of leech infections. हिउँदोमा चाहिँ हामीले जुगाको यो जुगेटो बोक्नु पर्दैन। During winter, we don't have to carry jugeto, but as soon as the monsoon starts, we come across a lot of leeches. Then we have to carry this medicine for about 6 months. जुगा लाग्छ। While there are no documented cases of leech-related fatalities in the district, the farmers are well aware of the potential dangers posed by leeches. Not only can they affect human health, but they also endanger the well-being of their livestock. It has been there since our forefathers' time. It is normally made out of salt, tobacco, and lime. It is very effective in repelling leeches. यो त पिता पुर्खादेखि नै अब We don't know exactly how it began, but we have seen our parents and grandparents using it from a very long time back. यो कुरो चाहिँ। People do not know how it all began, but they say the practice of carrying a jugeto was there from a very long time ago. And despite various pharmaceutical alternatives available in nearby towns, these farmers continue to entrust their lives with jugeto. For Pasang Dorji in Samtse, Karma Samten Wangda, BBS News. In sports, Bhutan's dreams of reaching the 2024 ICC Men's T20 World Cup ended after losing to Thailand by 8 wickets this morning. Thailand won the toss and asked Bhutan to bat first. Bhutan's openers shared a partnership of 36 runs, but once the opening pair was broken, wickets fell at regular intervals and Bhutan were bowled out for just 83 runs. In reply, Thailand made easy work of their run chase, comfortably reaching the target in under 11 overs. In the Five Nation Qualifiers tournament, Bhutan won two out of four matches against Myanmar and China, while losing out to host nation Malaysia and Thailand. The team will return home on Thursday. Despite the disappointment, the tournament has served as a valuable learning experience for young players in the squad. 16-year-old Tenzin Rabgye, who scored a half century in the match against China yesterday, talked about his lessons from the tournament. ཨ་ནི་ཊོར་ན་མེནཊ་ལས་ཨེགསི་པི་རི་ཡེནསི་ལེ་ཤ་ར་ཐོབ་ཅི་ལགས། སོ་སོ་ཊིམ་འདི་ཚུ་ནང་རྩེད་ཁོང་གི་བེ་ཊིང་སི་ཊའིལ་དེ་ལས་ཕིལ་ཌིང་སི་ཊའིལ། I got a lot of experience from this tournament. While watching other teams play, I learned their batting and fielding styles. It really benefited me. While batting, we must be mentally strong. If we are not mentally strong, we can get struck out in many ways. Mentality is the most important thing. And if we play each ball on its merits, we can play any sort of delivery. མེན་ཊ་ལི་སི་ཊོང་དགོ། དེ་ལས་བོལ་ཏའི་ཏའི་རྩེ་བ་ཅིན་འདི་ག་བཟུམ་བོལ་འོང་རུང་འབད་ཚུགས་ཟེར་ཞུ་ནི་སྦེ། And now a reminder of the headlines. Bhutan adopts National Digital Identity Act. Bhutan's forest carbon storage capacity increases despite decline in forest cover. And special education needs graduates call for special vacancies amid civil service examination challenges. In the weather forecast from the National Center for Hydrology and Meteorology, mostly cloudy weather with light rain is expected over the country. Gusty winds are likely over southern parts of the country in the next 2 days. And on Thursday, cloudy weather with moderate rain over southern and central parts with light rain over rest of the country. That is all from the newsroom today. Visit bbs.bt for more details and updates. We're also on Facebook, Instagram, YouTube, and Twitter. Thank you for joining. Take care and goodbye. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12, and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 p.m., or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02 322 600 during office hours. The Ministry of Infrastructure and Transport, Department of Surface Transport in Lobesa notifies the general public that the existing Khuru Kunphen Bridge at Khuruthang, Punakha has been noticed to have undergone substantial sagging over the years. Therefore, after physically inspecting the bridge, the load carrying capacity of the existing Khuru Kunphen Bridge was decided to be reduced from 24 metric ton to 18 metric ton over the safety concern and serviceability of the bridge. For the safety of all the road users and pedestrians, movement of all types of heavy vehicles weighing 18 metric ton and above through the bridge are prohibited with immediate effect, and such heavy vehicles are requested to use the Wangdizam instead. Therefore, the general public is requested to cooperate and strictly comply with the notification. Any mishaps or unfortunate incident arising from the non-compliance to the notification shall not be held accountable to regional office and the department. The Bhutan Broadcasting Service Corporation Limited would like to invite sealed quotation from the eligible firms for the supply of annual stationery items for the financial year 2023 and 2024. Tender documents must be submitted within 8th of August 2023 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02 322 600 or email at procurementbbs.bt@gmail.com during office hours. The Bhutan Broadcasting Service Corporation Limited would like to invite sealed quotations from the eligible firms for the supply of annual hardware and electrical items for the financial year 2023 to 2024. Tender documents must be submitted within 8th of August 2023 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02 322 600 or email at procurementbbs.bt@gmail.com during office hours. Druk Yul's Literature Festival, DLF, by Bhutan Echoes returns for the 12th edition under the theme Reconnecting and Reviving, bringing with it a lineup of over 27 in-person sessions and programs that celebrate a rich tapestry of literature, art and culture. Druk Yul's Literature Festival is an annual celebration of literature and arts under the royal patronage of Her Majesty Queen Mother Gyalyum Azhi Dorji Wangmo Wangchuck. The festival is an independently organized, not-for-profit event that is free and open to all. This year's speakers lineup features talents from all over the world, including renowned Bhutanese author Kinzang Choden Roder, French illustrator Benjamin Flow, Nepali billionaire and man behind YY Binod Chaudhary, and Indian author Vikas Swarup, whose novel Q&A was adapted into Slumdog Millionaire, and more. Visitors will be treated to a feast of sights and sounds with pop-up art exhibitions, open mic night, film screenings, and interact with the amazing lineup of speakers. Festival goers can also engage in hands-on workshops like yoga, Indian classical dancing, sound healing, photography, poetry writing with Rolf Herman, and much more. DLF 2023 will provide a space to learn, share, reflect, reconnect, and reimagine with ourselves and the world. Join us from August 4th to the 6th at the Royal University of Bhutan Auditorium for this unparalleled celebration of literature, culture, and arts. All are welcome to attend. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. Our journey this time around is again through the remotest settlements of Bhutan, where time, in a sense, stands still. As the years have passed, the world has changed and life has changed for the inhabitants of this human settlement as well. But the change here is at a much slower pace in comparison to the rest of the country. Untold stories, unseen natural beauty with rich, exotic, high Himalayan biodiversity are the ingredients, seasoned with the high adrenaline rush of walking where ancient pilgrims and traders conducted trade and traveled, very obviously is a recipe for an unforgettable adventure. We have discovered the Pachu in Paro. We have discovered the Wachu in Thimphu, the Phochu in Gasa and Punakha, and now we are on the path leading to the source of the Phochu's bride, the Mochu. Join us on our journey of The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐང་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་བྱི་ཆུ་བྲག་སྐྱེས་ཏེ་ཚེ་རིངམ་སྒང་ལོ་ཟེར། ད་ཨ་ནི་ཚུ་གི་སྒང་གུ་ལས་མར་འགྱོ་མི་གི་ཆུ་འདི་པུ་ར་ཕར་ང་བཅས་ཕར་སྤུ་ན་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jitchu Draki and several other high mountains of the Himalayas, gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jitchu Draki mountain as a sacred shrine. ཇོ་དགོན་ཟེར་མི་འདི་ང་བཅས་ར་ཡ་གི་ད་དཔེར་ན་ཆོས་སྲུང་ཅིག་གི་མིང་སྦེ། ཏེ་དང་པ་ཇོ་མོ་ལྷ་རི། ཏེ་གཉིས་པ་ཇོ་དགོན་ཟེར། ཏེ་དེ་ལས་ཚེ་རིང་སྒང་ཟེར། ཏེ་སྒང་གསུམ་འདི་ང་བཅས་ཡ་གླིང་བཞི་གི་ཕུ་ནང་ལུ་སྒང་གསུམ་འདི་མཇལ་ཏེ་ཡོད། ཏེ་ཡ་ཕར་ཧོང་ཏོ་གི་འདི་ཇོ་མོ་ལྷ་རི་སྒང་དང་ཏེ་འདི་སྦུག་གི་འདི་ཇོ་དགོན་ཟེར། ཏེ་འདི་ཧོང་ཏོ་ཚུ་གི་ང་བཅས་གཡུས་ཀྱི་གུ་ལས་ར་ཡོད་མི་འདི་ཏེ་ཚེ་རིང་མི་སྒང་ཟེར། ཏེ་ཨ་ནི་སྒང་སྦོམ་གསུམ་འདི་ང་བཅས་ར་འབད་བ་ཅིན་ཨ་ནི་སྦེ་སླབ་ཨིན་ཟེར་ཞུ་ནི། Glaciers melt, turning into water. This glacial water over time accumulates and forms huge glacial lakes, which are the source of our rivers. One such reservoir is the chillingly beautiful lake called Tsogar Tso. ཏེ་བྱི་ཆུ་བྲག་སྐྱེས་ཀྱི་གངས་ཀྱི་རྩ་བ་ལུ་ཏེ་མཚོ་མཁར་མཚོ་ཟེར་མི་ཅིག་ཡོད་ལགས། ཨ་ནི་མཚོ་འདི་ཏེ་ང་བཅས་ཡར་གླིང་བཞི་ལུ་འབད་བ་ཅིན་གླིང་བཞི་རྒེད་འོག་གི་ཏེ་ས་ཁོངས་ནང་འབད་བ་ཅིན་ཏེ་མཚོ་སྦོམ་ཤོས་ཅིག་ཨ་ནི་མཚོ་མཁར་མཚོ་ཟེར་མི་འདི་ཨིན། དང་པ་ཅིག་གིས་གཉིས་པ་ཅིག་གིས་ཏེ་ཉེན་ཁ་ཡང་ཨ་ཙི་ཙི་ད་ང་བཅས་ར་ཡར་གྱི་མཚོ་ཚུ་གི་གྲས་ལས་ཏེ་ད་རྒྱུ་ནམ་ཕུ་ལུ་ད་ག་དེམ་ཅིག་སྦེ་ང་བཅས་ཀྱི་ཏེ་ད་དྲོད་ཤུགས་འདི་ཚུ་ཡར་འགྱོ་སྟེ་མཚོ་འདི་ཚུ་འབད་བའི་གི་ཉེན་ཁ་ཏེ་ལྟཝ་འདྲཝ་ཅིག་འབད་བ་ཅིན་ཨ་ནི་མཚོ་མཁར་མཚོ་ཟེར་མི་འདི་ང་བཅས་ཀྱི་གངས་ཀྱི་རྩ་བ་ར་འབད་ནི་འདི་གིས་གནམ་མེད་ས་མེད་ཉེན་ཁ་ཡོད་ཟེར་ཞུ་ནི་ལགས། Such areas where pure water is in abundance is home to a rich and diverse animal population. The Himalayan blue sheep and many other animal species must truly feel that they are in paradise with plenty of space, rich alpine grasslands, and most importantly, fresh, pure water. Sadly, for most potential visitors and the locals who call this beautiful landscape home, the areas shown are inaccessible due to ice and snow almost all year round. An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingzhi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingzhi thus rear yaks. ཏེ་ནཱ་ལས་ང་བཅས་ཀྱི་ཡར་ལས་ཐོན་མི་གི་ཆུ་ཁོལ་དང་དེ་ལས་ཕུ་ལུ་ལ་སོགས་པ་འདི་ཚུ་ཨིན་པས་ལགས། ཏེ་འདི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིནམ་ཏེ་ཆུམ་དང་དེ་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་11་དེ་ཅིག་གིས་ཟ་ནི་གི་འདི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལམ་འདི་ཚུ་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆུ་ཁོལ་དང་དེ་ཚུ་མར་ལུ་ཏི་རུ་གུ་བཙུགས་འབདཝ་ད་ལུ་ཏེ་ང་བཅས་ཀྱི་ནཱ་གཡུས་ཁ་ལས་འབད་བ་ཅིན་ཆུ་ཁོལ་མེན་དོ་ཟེར་སླབ་ཨིན་ལགས། ཏེ་མེན་འདོད་ཟེར་སླབ་པའི་གི་ཏེ་ཨ་ནི་འབདཝ་ད་ཨ་ནི་ལུ་ཡང་ཏེ་མེན་འདོད་རེ་རེ་ལུ་ཡོདཔ་ཅིག་ཏི་རུ་5500་རེ་གི་རྩིས་སྦེ་ལེན་སྦེ་ང་བཅས་ཀྱི་འོང་འབབ་འདི་ཏེ་ཨ་ནེ་སྦེ་འབོར་ཆེ་ཏོག་ཏོ་སྦེ་ཐོབ་དོ་ཟེར་ཞུ་ནི་ཨིན་ལགས། Life in high altitude is not easy, but the locals here manage to lead a happy and prosperous life after the legalization of gathering cordyceps by the government. འབུཔ་གིས་ག་དེ་དྲག་དྲག་ད་ལོ་རེ་རུ་ག་དེམ་ཅིག་མེད་རུང་འབུམ་གཅིག་དང་གཉིས་ལས་མར་མ་ཆགཔ་ཅིག་ར་ཡོད་ལགས། While the water from Tsogartso flows down silently, a stream from Yalila and several other minor streams ranging from a few to several dozen kilometers in length flows hurriedly to support the lives that lies along its course. This river then meanders downstream towards the vast alpine pasture of Tsari Jatha. Tsari Jatha is one of the most important habitats for our national animal, the unique takin. The Bhutanese takin is a species unique to Bhutan and is also the pride of Tsari Jatha. This species of takin that roams the high altitude pastures is listed amongst one of the most endangered animals on the planet. The takin is called Donggemtsi in Dzongkha. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་མཁས་བཅུ། དྲན་རྟེན་ལགཔ་ཐལ་མོ་སྦྱར། འཇམ་དབྱངས་གསོལ་འདེབས། གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་འཛུལ་མི་བཏུབ་ལགས། ཕམ་གིས་བང་སོང་སོང་སླབ་ད་རུང་ཕམ་གིས་སོང་སླབ་ལགས། ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་དེ་ཆོས་སྦྱོང་ནང་སྡོད་མི་བཏུབ། ཕམ་གིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་ལགས། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡུན་བརྟན་བྱིན་དགོ་ཟེར་ཏེ་ང་བཅས་རྩ་དང་ཕུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཕྱདཔ་ད་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་འདི་མེན་ན་ཟེར་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སང་ཟས་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སང་ཟས་ཅིག་ལས་བརྒལ་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལག་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་བོ་རེ་བཙོང་སྦེ་ཏི་རུ་རྒྱག་གི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སང་ཟས་འདི་ར་འཐུ་ཏེ་སང་ཟས་འདི་ར་བཙོང་ཏེ་འདི་ནི་སང་ཟས་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་ཁར་སྡོདཔ་ད་ཁྱིམ་འདི་ཚུ་ཨ་ནི་དང་པོ་གི་ཨ་ནི་སྦེ་རྩེ་ཆུ་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཆུ་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ ཡར་རྒྱས་ཅིག་ཐོན་མས་མནོ་བསམ་བཏང་ཡི། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀརཔོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཕྱུར་པ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏི་རུ་ཅུ་ཨ་ནི་སྦེ་ར་བཟའ་ཡི་ཏེ། We leave the beautiful village of Laya and we resume our journey to the daunting Masa Gang, Tsenda Gang and Gangche Ta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་ཨིན་ཨ་ནཱ་མར་ཆུ་ཁ་ཨིན་ཁ་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ག་ཅི་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མོ་ཆུ་གི་གངས་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲོ་འགྲོ་ཅི་ལ་ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་དུས་ཤུལ་སྦེ་སྦེ་ཏོ་རེ་ཧེང་སྐལ་མཐོང་མི་ག་ནོ། འགྲོ་འགྲོ་ཅི་ང་ནུ་མི་གནམ་མེད་ལོང་སི་སི་དེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོ་འདི་ཨ་བ་ལས་ཏེ་རོ་གནམ་མེད་ས་མེད་རྩིག་པའི་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡི་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ལགས་ཁྱིམ། ཨ་ནི་པ་ལི་ཟེར་སླབ་ཨིན་ལགས་པ་ལི། ཏེ་ཚུར་ཚུར་ཁའི་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་ཀ་བྱི་སི་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས་ཀ་བྱི་སི་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་ཏེ་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ནེམ་ཅིག་ཁར་ཟླཝ་དང་པ་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལཱ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལཱ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མ་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གིས་མཐའམ་བདའ་སྟེ་འདི་གནོད་པ་བཀལ་ས་འདི་འདི་ང་ད་ལྟོ་ཚུན་ཚོད་འདི་མཐོང་ཡང་མ་མཐོང་གོ་ཡང་མ་གོ་ལགས། ད་འབདན་ཕོ་ཆུ་བདའ་སྟེ་འབད་བ་ཅིན་ཏེ་ཆུ་རུད་ཐོན་མི་ལོ་ག་ཅི་གུ་ཅི་འབད་ལོ་ཟེར་ལེ་ཤ་ཡོད། ཡར་ལས་མར་གྱི་མཚོ་འབད་བའི་ལོ་ཟེར་ནཱ་ཤོད་མེད་པར་གནོད་པ་ལེ་ཤ་བཀལ་ཡི་མེན་ན་ལགས། Water is becoming more valuable and more precious, and the citizens living along the Mochu River Valley now see the need to preserve and conserve their natural environment, for they have come to understand the direct impact of climate change on their daily lives. Calm, serene, and gracefully dances the Mochu River on her journey, finally reaching the hot plains of Changyul. ད་རེས་ཨ་ནཱ་ཨེ་མ་ཡོད། ཨ་ནཱ་གད་པ་ཨེ་མ་ཏ་ཡི་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། ཏེ་དེ་ལས་ཨ་ཕ་རྨ་ཁ་ཡོད་ས་འདི་ནང་འདི་སིལ་སྤང་ཟེར་སླབ་འོང་ལགས། དེ་ལྟག་ལས་འདི་བལ་པོ་སྒར་ཁ་ཟེར་སླབ་འོང་ལགས། ཏེ་དེ་ལས་ཅིག་ཤུལ་ལས་ཏེ་མཐར་ར་ལོག་རྡོ་ཚོགས་ལུ་ཟེར་ཡོད་ལགས། ཏེ་ཨ་ནཱ་ཨེ་མ་ཡོད་མི་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། People living along the Mochu River now face a shortage of water to irrigate their farmland. As they say, necessity is the mother of all inventions. This problem of water scarcity has compelled them to pump water from the river for irrigation. ནཱ་ལས་ཨ་ནཱ་ལྕང་ལས་ཚུ་འདི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་འབག་པས་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་པས་ལགས། མར་ལས་བདའ་སོང་མི་ཚུ། ཏེ་ང་བཅས་ཡར་གད་པ་ཐོག་བཅའ་མི་ཚུ་འདི་ཡར་ལས་གི་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world in terms of height from sea level, but the rising sea level is as much a threat to us Bhutanese as to the population living along the coastline. For it is a clear indication that the glaciers are melting at a high rate due to rising global temperature. The risk of a tsunami for coastline and island population is a risk shared by us, for a Himalayan tsunami in the form of glacial lake outburst floods, GLOF, is as much a risk for Bhutan. These documentaries on the journey to Bhutanese river sources and the journey back along their courses has taught us, the production crew, that a river tells a story, and within a story lies our stories. The graceful Mochu River loses herself in the loyal dedication of the powerful Phochu River as they unite in an eternal embrace and flow as one, telling again another story, a story of the Punatsangchhu River. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. ད་ད་ལྟོ་ཨ་ཞང་ཨོ་རྒྱན་གྱི་ཏེ་གཞུང་སྒྲ་འདི་ག་ནི་བ་སྤྲོ་བ་ཆེ་ཏོག་ཏོ་སྦེ་འཐེན་སྡོད་པའི་བར་ན་ར་བརྒྱུད་ལམ་གྱི་སྟབས་མ་བདེཝ་ཅིག་ཐོན་ཡི་ལགས། ཨིན་དེ་སྦེ་ཞུ་རུང་ཏེ་ཨ་ཞང་ཨོ་རྒྱན་ལུ་བཀའ་དྲིན་ཆེ་ཟེར་ཞུ་གེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ང་བཅས་ད་ཨོ་དངོས་གྲུབ་མས་ལགས། ལགས་སོ་ཨོ་དངོས་གྲུབ། ད་ད་ལྟོ་འབད་བ་ཅིན་གཞུང་སྒྲ་གི་གླུ་གཞས་ག་ཅི་ཟེར་མི་ཅིག་བཅའ་སྒྲིག་རྐྱབ་ཅི་གོ་ལགས་ཨོ། ད་ཨ་ནི་བྱམས་མའི་རྨ་བྱ་མདོངས་དྲུག་འཐེན་ད་གེ། ལགས་ལགས། འགོ་བཙུགས་གནང་ལགས་ཨོ། ལགས་སོ་ལགས། ད་ད་ལྟོ་འབད་བ་ཅིན་ཕར་ཐང་སྟོང་ལུ་བསོད་ནམས་དབྱངས་སྒྲོན་དང་པདྨ་གཡང་འཛོམས་ལས་མར་ས་ལ་ལུ་འབད་བ་ཅིན་སྲིང་བདེ་ཆེན་ལྷ་མོ་གིས་འཐེན་གནང་ཟེར་སླབ་སླབ་ཨིན། ཏེ་ཁོང་གསུམ་ལེགས་ཤོམ་སྦེ་ཉན་ཟེར་ཨིན་ལགས། ཨ་ནེམ་ཅིག་སྦེ་བཞག་གེ་ལགས། ལགས་སོ་ཨོ་དངོས་གྲུབ། བྱམས་མའི་རྨ་བྱ་མདོངས་དྲུག་འདི་ག་ནི་བ་སྤྲོ་བ་ཆེ་ཏོག་ཏོ་སྦེ་ར་འཐེན་གནང་ཡི། བཀའ་དྲིན་ཆེ། ལགས་སོ་ལགས། བཀའ་དྲིན་ཆེ། ལགས་སོ་ལགས། སྐུ་གཟུགས་བཟང་པོ། གོ་མ་ཁྲིའི་བརྒྱུད་ལམ་གྱི་སྟབས་མ་བདེཝ་ཅིག་ཐོན་ཅི་ནུག་ཟེར་ཞུ་ནི། ད་རྒྱང་བསྒྲགས་ཉན་གསན་མི་ག་ར་སྤྲོ་བ་བཅུག་ནི་གི་དོན་ལུ་རྫོང་ཆེན་གཡུལ་གྱི་ལྷུན་རྩེ་ཟེར་མི་གི་གཞུང་སྒྲ་ཀརྨ་ཚེ་རིང་གི་སྐད་ཀྱི་ཐོག་ལས་སྦེ་ཕུལ་དོ། ཐུགས་དགྱེས་པའི་སྒོ་ལས་ཉན་གསན་གནང་། ད་ད་ལྟོ་གི་གླུ་གཞས་འདི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་1་དང་སྐར་མ་57་དེ་ཅིག་བརྡུང་སྟེ་སྦེ་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་ཏེ་ད་ཅི་ཆུ་ཚོད་10་ལས་ད་ལྟོ་ཆུ་ཚོད་2་ཚུན་ཚོད་ལས་རིམ་གོ་རིམ་སྒྲིག་སྟེ་གི་སྦེ་ཕུལ་མི་གནམ་གྱི་ཆོས་སྒྲོན་ངེ་གི་བཀོད་རྒྱ་འདི་དེ་ཅིག་སྦེ་ཚང་མི་མས་ཟེར་ཞུ་ནི། ད་མ་དོ་རུང་ཆུ་ཚོད་6་ལས་9་ཚུན་ཚོད་ལས་རིམ་འདི་ཚུ་གོ་རིམ་སྒྲིག་སྟེ་གི་སྦེ་ཕུལཝ་ད་ག་ར་དང་གཟུགས་བཟང་སྦེ་མཇལ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། ལས་རིམ་ནང་ལུ་བཅའ་མར་གཏོགས་མི་དང་དེ་ལས་རྫོང་ཁག་གཉིས་པའི་གི་ལས་རིམ་གསན་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ཉིནམ་ཕྱེད་འདི་ད་ཅི་ཁར་བཀྲ་ཤིས་སྒང་དང་མོང་སྒར་མགར་ས་དང་གཞུང་སྒང་རྩི་རང་དང་རྟ་སྒང་ནང་ཆུ་ཁ་དང་བསམ་གྲུབ་ལྗོངས་མཁར་ལས་ཕར་FM་90.5 སྤ་རོ་དང་ལྷུན་རྩེ་ཕུན་ཚོགས་གླིང་གི་ས་གནས་གསུམ་ནང་ལུ་FM་92། ཧཱ་བསམ་རྩེ་པདྨ་དགའ་ཚལ་བཀྲ་ཤིས་གཡང་རྩེ་ཀྲོང་གསར་གསར་སྤང་བུམ་ཐང་དབང་འདུས་ཕོ་བྲང་དང་སྤུ་ན་ཁ་གི་རྫོང་ཁག་ཚུ་ནང་ལུ་འབད་བ་ཅིན་FM་98 དང་ཐིམ་ཕུག་གི་ལུང་ཕྱོགས་ནང་ལུ་འབད་བ་ཅིན་FM་98 ཀྱི་ཐོག་ལས་ད་རེས་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་6པའི་ཚེས་31 སྤྱི་ལོ་2023སྤྱི་ཟླ་7པའི་སྤྱི་ཚེས་31རེས་གཟའ་མིག་དམར་གྱི་རྒྱང་བསྒྲགས་གཉིས་པ་རྫོང་ཁ་དངོས་ཟིན་གྱི་ལས་རིམ་གསན་བཞུགས་མི་འདི་ཚུ་ལུ་ད་ལྟོ་ལས་འགོ་བཙུགས་ཏེ་གིས་སྦེ་ཏེ་ཆུ་ཚོད་6ཚུན་ཚོད་ལུ་ལས་རིམ་ཚུ་གོ་རིམ་སྒྲིག་སྟེ་སྦེ་ཞུ་མི་ཚེ་རིང་དབང་ཕྱུག་གིས་ལོག་སྟེ་ར་ཚར་གཅིག་སྐུ་གཟུགས་བཟང་པོ་ཟེར་ཞུ་གེ་ལགས། རྒྱང་བསྒྲགས་ཁང་ནང་ལུ་ཏེ་ད་ལྟོ་ཆུ་ཚོད་2ཏིག་ཏིག་བརྡུང་སྟེ་སྦེ་འདུག། རྒྱལ་རབས་ཀྱི་ལས་རིམ་ནང་ལུ་མི་དབང་འབྲུག་རྒྱལ་ལྔ་པ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་མཛད་རྣམ་ཁ་ཙ་གི་འཕྲོ་མཐུད་དེ་གསན་གནང་། མི་དབང་མངའ་ཞབས་མཆོག་ལུ་ཕྱག་ཞུ་མི་དེ་རྒྱལ་ཁབ་ལུ་ཕྱག་ཞུ་དོ་བཟུམ་ཅིག་ཨིན་པའི་བརྩི་འཇོག་གནང་སྟེ་ར་ཡོད་ཟེར་ཏེ་མི་དབང་མཆོག་གིས་གསུངས་པའི་གི་ཁར་ལུ་མི་དབང་མངའ་ཞབས་མཆོག་གིས་རྒྱལ་ཁབ་ནང་ལུ་དམངས་གཙོ་གི་ལམ་ཕྱོགས་ལུ་དབུ་ཁྲིད་གནང་སྟེ་ཡོདཔ་ལས་མི་སེར་ཚུ་གིས་ར་འབད་རུང་ཏེ་རྒྱལ་ཁབ་དང་མི་སེར་གྱི་དོན་ལུ་ཐུགས་བཞེད་གནང་མི་མི་དབང་མངའ་བདག་རྒྱལ་པོ་འབྲུག་རྒྱལ་བཞི་པ་མཆོག་གི་ཏེ་དགོངས་འཆར་ཟབ་མོ་སྒྲུབ་ཐབས་ལུ་དད་དམ་དང་བརྩོན་ཤུགས་ཀྱི་ཐོག་ལས་ལཱ་འབད་དགོ་པའི་གི་ཏེ་བཀའ་བཀོད་གནང་ཡི། མི་དབང་མངའ་བདག་རིན་པོ་ཆེ་མཆོག་གིས་གསུངས་མི་ནང་ལུ་མི་སེར་ཚུ་གིས་ཏེ་ལམ་སྲོལ་ལུ་ཚ་གྱང་ལངས་ཏེ་གཙོ་རིམ་ཅན་སྦེ་བརྩི་འཇོག་ཐོག་ལས་རྩ་ཁྲིམས་ཆེན་མོ་གི་ནང་གསོལ་བཀོད་གནང་དགོ་པའི་གི་ཞུ་བ་ཕུལ་མི་དེ་ལེགས་ཤོམ་ཅིག་ཨིན་མི་དེ་ཡང་སྐབས་སུ་རྒྱལ་ཁབ་ཆ་མཉམ་གྱི་ནང་ལུ་ཏེ་ལམ་སྲོལ་ལུ་དམིགས་བསལ་གྱི་དགོས་དོན་ཡོདཔ་ཨིན་རུང་འབྲུག་གི་དོན་ལས་ག་ཅི་ཁག་ཆེ་ནི་སྨོ་ཟེར་བ་ཅིན་མི་སེར་གྱི་འགྲོ་ལུགས་ཁྱད་པར་ཅན་བཟོ་ཐབས་ལུ་ལམ་སྲོལ་རྒྱུན་གནས་དང་དུས་ཀྱི་དགོས་དོན་ཚུ་ཏེ་ཧ་གོ་ཐོག་ལས་བརྩི་མཐོང་བསྐྱེད་ནི་དེ་ལྷག་པར་དུ་གལ་ཆེ་ཟེར་མི་དབང་མངའ་བདག་རིན་པོ་ཆེ་མཆོག་གིས་གསུངས་ཡོདཔ་མ་ཚད་ག་ནི་བ་གལ་ཆེ་བའི་གི་ལམ་སྲོལ་བཟང་པོ་དེ་འབྲུག་གི་ན་གཞོན་ཚུ་གིས་ཉམས་སྲུང་གི་ཐོག་བདག་འཛིན་འབད་འོང་མནོ་བའི་གི་ཡིད་ཆེས་སྦོམ་ཡོད་ཟེར་གསུངས་གནང་ཡི། མི་དབང་མཆོག་གིས་ཏེ་སྲིད་དོན་ཚོགས་པ་དང་བཙག་འཐུ་གཞུང་གཞི་བཙུགས་ཀྱི་སྐོར་ལས་ཏེ་གསལ་བཤད་གནང་བའི་ཁར་ལུ་རྩ་ཁྲིམས་ཆེན་མོ་དེ་རྒྱལ་ཁབ་གཞན་ཚུ་ནང་མཉམ་འབྲེལ་གཞུང་གཞི་བཙུགས་དང་གཞུང་བརྟན་ཏོག་ཏོ་མེད་མི་ལ་སོགས་པའི་གི་དཀའ་ངལ་དང་བྱ་སྟབས་མ་བདེཝ་བྱུང་མི་ལམ་ལུགས་ངན་པ་ཚུ་ང་བཅས་རའི་རྒྱལ་ཁབ་ནང་ལུ་བྱུང་མི་བཅུག་ནི་གི་དོན་ལས་བརྩམས་གནང་གནངམ་ཨིན་ཟེར་གསུངས་ཡི། མི་སེར་ལ་ལུ་ཅིག་གིས་ཏེ་སྲིད་དོན་ལམ་ལུགས་བསྒྱུར་བཅོས་འགྱོ་མི་དང་བསྟུན་ཏེ་གཡོ་སྒྱུ་དང་ངན་ལྷད་ཀྱི་ལག་ཆ་ཚུ་དར་ཁྱབ་ཆེ་དྲགས་སྦེ་ཏེ་འབྱུང་ཉེན་ཡོད་པའི་གི་ཚ་གྱང་ཡོད་ལུགས་ཞུ་ཡོདཔ་ད་རྒྱལ་ཁབ་ཀྱི་དབུ་ཁྲིད་སྒྲིང་སྒྲིང་ཅིག་མེད་པ་ཅིན་སྲིད་དོན་ཚོགས་པ་ཚུ་གིས་འཐུས་ཤོར་བྱུང་མི་རྒྱལ་ཁབ་གཞན་ལེ་ཤ་བཟུམ་སྦེ་མ་འོངས་པའི་གི་ནང་ལུ་ཏེ་ལམ་ཕྱོགས་ངན་པའི་གི་ནང་ལུ་སྣ་ཁྲིད་འབད་ནི་གི་ཉེན་ཁ་ཡོད་ཟེར་མས། མཐར་ཐུག་ལུ་གལ་གནད་ཅན་གྱི་གྲོས་ཐག་བཅད་ནི་དེ་ཏེ་མི་སེར་ཚུ་ལུ་རག་ལས་ནི་ཨིན་ཟེར་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་གསུངས་པའི་ཁར་ལུ་གལ་སྲིད་མི་སེར་ཚུ་གིས་ཁོང་ལུ་ཕན་ཐོགས་ཚུགས་མི་དང་རྒྱལ་ཁབ་ཀྱི་མཐའ་དོན་སྒྲུབ་ཚུགས་མི་ལྕོགས་གྲུབ་ཅན་ཚུ་བཙག་འཐུ་གྲུབ་པ་ཅིན་སྲིད་དོན་ལམ་ལུགས་གསརཔ་དེ་གིས་ཏེ་དཔལ་འབྱོར་གོང་འཕེལ་རྒྱ་ཆེཝ་སྦེ་ར་ཏེ་བཏང་ཚུགས་ཟེར་གསུངས་ཡི། དེ་འབདཝ་ད་གལ་སྲིད་མི་སེར་ཚུ་གི་ཁ་ཐུག་ལས་འགན་ཁུར་ཚུ་ཚུལ་མཐུན་མ་འབད་བ་ཅིན་རྒྱལ་ཁབ་གཞན་ཚུ་ནང་བྱུང་མི་དཀའ་ངལ་ཚུ་འབྲུག་རྒྱལ་ཁབ་ནང་ཡང་འབྱུང་ནི་གི་འགོ་བཙུགས་འོང་ཟེར་ཨིནམ་ད་ད་རེས་མི་སེར་ཚུ་གིས་ཚ་གྱང་ཞུ་མི་དེ་མ་འོངས་རྒྱལ་ཁབ་ཀྱི་དོན་ལུ་མནོ་བསམ་ལེགས་ཤོམ་སྦེ་བཏང་སྟེ་ཞུཝ་ཨིན་པས་ཟེར་གསུངས་ཡི། ཁྱེད་ཀྱིས་མཐའ་སྐྱོང་དང་བདག་འཛིན་འཐབ་མི་ལུ་ཚ་གྱང་ལང་དགོཔ་རང་བཞིན་དང་ངེས་དོན་ཨིན་རུང་ཏེ་རང་གི་འགན་ཁུར་ཚུ་སྒྲུབ་པའི་གི་སྐབས་ལུ་འཐུས་ཤོར་བྱུངམ་ད་ཧིང་ཕུད་ནི་མི་འོང་ཟེར་མི་དབང་མངའ་བདག་རིན་པོ་ཆེ་མཆོག་གིས་གསུངས་པའི་གི་ཁར་ལུ་མི་དབང་འབྲུག་རྒྱལ་བཞི་པ་མཆོག་དང་ངེ་གི་ཁ་ཐུག་ལས་ར་འབད་རུང་ཁྱེད་མི་སེར་ཚུ་ལུ་ཐུགས་གཏད་ཁྲེལ་པོ་ཡོད་ཟེར་གསུངས་གནང་ཡི། མི་སེར་ལ་ལུ་ཅིག་གིས་གྲོས་འཆར་ཞུ་མི་ནང་ལུ་བཙག་འཐུ་ཅན་གྱི་ཡིག་ཚང་གི་དོན་ལུ་འདེམས་ངོ་གི་ཞུ་ཡིག་བཙུགས་པའི་གི་སྐབས་ལུ་དམའ་ཤོས་སྐྱེས་ལོ་25དང་མཐོ་ཤོས་སྐྱེས་ལོ་65ལན་ཡོད་མི་ཟེར་བཀོད་དེ་ཡོད་མི་དེ་བསྒྱུར་བཅོས་གནང་དགོཔ་ཡོད་མི་དེ་ཡང་སྐྱེས་ལོ་མཐོ་ཤོས་ཀྱི་ཚད་བཟོ་མི་དེ་གིས་ལྕོགས་གྲུབ་ཅན་གྱི་གཞུང་གཡོགཔ་ཚུ་དགོངས་ཞུ་གི་ཤུལ་ལས་ཏེ་བཙག་འཐུ་གི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ལུ་ཐོ་ཕོག་ནི་ཨིནམ་ལས་ཏེ་ལོ་ཚད་ཡར་སེང་གནང་དགོཔ་འདུག་ཟེར་ཞུ་ཡི། དེ་གི་ལན་ལུ་ཁྲིམས་སྤྱི་བློན་པོ་གིས་གསུངས་མི་ནང་ལུ་གོ་གནས་ཅན་མང་ཤོས་ཅིག་ནང་ལུ་དགོངས་ཞུ་གི་ལོ་ཚད་དམའ་ཤོས་བཞག་དགོ་མི་དེ་ཡང་རྒྱལ་ཁབ་མགྱོགས་དྲགས་སྦེ་གོང་འཕེལ་དང་བསྒྱུར་བཅོས་འགྱོ་མི་དང་བསྟུན་རྒྱལ་ཁབ་ནང་ལུ་ལྕོགས་གྲུབ་ཅན་གྱི་འགོ་དཔོན་ན་གཞོན་ལེ་ཤ་ཐོན་ནི་ཨིན་མི་ལུ་དམིགས་ཏེ་ཨིནམ་ད་ཆེ་མཐོའི་གི་འགོ་དཔོན་ཚུ་ཡིག་ཚང་ནང་ལུ་དུས་ཚོད་ངེས་མེད་ཐོག་ཕྱག་ལཱ་གནང་མི་ཚུགས་ཟེར་མས། ཐ་ན་མི་དབང་མངའ་བདག་རིན་པོ་ཆེ་སྐུ་ཉིད་ཀྱིས་ཡང་ཏེ་མངའ་བདག་རྒྱལ་པོ་མཆོག་དགུང་ལོ་65 གཞི་བདག་ལུ་ཏེ་དགོངསམ་ཞུ་མཛད་དགོ་པའི་གི་དོན་ཚན་རྩ་ཁྲིམས་ཆེན་མོའི་ནང་ལུ་བཙུགས་དགོ་པའི་གི་བཀའ་རྒྱ་གནང་ཐོག་ལས་དཔེ་ལེགས་ཤོམ་ཅིག་སྟོན་གནང་ཡོདཔ་བཞིན་དུ་ཞི་གཡོགཔ་ཚུ་གི་ཐད་ལུ་ལྷོདཔ་ད་ཁོང་ཆ་ཁྱབ་སྲིད་དོན་ནང་ལུ་གྲལ་གཏོགས་འབད་ནི་གི་མནོ་བསམ་ཡོད་པ་ཅིན་ཏེ་དགོངསམ་ཞུ་འབད་དེ་སྦེ་ལོ་ཚད་མཐོ་ཤོས་བཟོ་མི་ནང་ལུ་མ་ལྷོད་པའི་གི་ཧེ་མ་ནམ་ར་ཨིན་རུང་ཏེ་གཟིགས་ཆོག་ཟེར་ཁྲིམས་སྤྱི་བློན་པོ་གིས་གསུངས་ཡི། མི་དབང་མངའ་བདག་རིན་པོ་ཆེ་མཆོག་གིས་གསུངས་མི་ནང་ལུ་ཏེ་རྒྱལ་ཁབ་ཀྱི་མི་འབོར་ཡོངས་བསྡོམས་ལས་བརྒྱ་ཆ་45སྐྱེས་ལོ་15མན་ཆད་འབད་མི་ཚུ་ཨིནམ་ལས་ལོ་ཚད་བཟོ་མི་འདི་འོས་ཐོན་ཡོད་མི་འདི་ཡང་ན་གཞོན་འདི་ཚུ་གིས་ཏེ་རྒྱལ་ཁབ་ནང་ལུ་ཕྱག་ཞུ་ནི་གི་རེ་བ་བསྐྱེདཔ་བཞིན་དུ་ཁོང་གི་རེ་འདོད་ཚུ་འགྲུབ་ནི་གི་དོན་ལས་གོ་སྐབས་བྱིན་དགོཔ་འདི་གལ་ཆེ་ཟེར་མས། རྩ་ཚན་30པ་རྩ་ཁྲིམས་ཅན་གྱི་གོ་གནས་འཆང་མི་ཚུ་གི་སྐོར་ལས་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་གསུངས་མི་ནང་ལུ་རྩ་ཁྲིམས་ཅན་གྱི་གོ་གནས་འཆང་མི་ཚུ་འདེམས་བསྐོ་འབད་ནི་གི་ལམ་ལུགས་འདི་ཐུན་མོང་མ་ཡིན་པ་ཅིག་ཨིན་མི་འདི་ཡང་གཞུང་འཛིན་ཚོགས་པའི་གི་དབུ་ཁྲིད་ཀྱིས་སྤྱིར་བཏང་འདེམས་བསྐོ་གི་དོན་ལུ་གྲོས་འདེབས་ཐོག་ལས་འབད་མི་ལམ་ལུགས་བཟུམ་ཅིག་མེན་པར་ཁོང་ཆ་ཁྱབ་བློན་ཆེན་དང་རྒྱལ་ཡོངས་ཚོགས་སྡེ་གི་ཚོགས་དཔོན་ཁྲིམས་སྤྱི་བློན་པོ་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་ལྡོག་ཕྱོགས་ཚོགས་པའི་གི་འགོ་འཛིན་ཚུ་གིས་ཏེ་མཉམ་འབྲེལ་གྱི་ཐོག་ལས་ཐུགས་བསྐྱེད་འབད་ནི་ཨིན་ཟེར་མས། འདེམས་བསྐོ་གྲུབ་ཚར་བའི་གི་ཤུལ་ལུ་ཏེ་རྩ་ཁྲིམས་ཅན་གྱི་གོ་གནས་འཆང་མི་ཚུ་སྤྱི་ཚོགས་ཀྱི་ཚོགས་རྒྱན་བཙུགས་ཐོག་ལས་རྐྱངམ་ཅིག་བཏོན་ཚུགས་ཟེར་མི་དབང་མངའ་བདག་རིན་པོ་ཆེ་མཆོག་གིས་གསུངས་པའི་ཁར་ལུ་དེ་བཟུམ་མའི་གི་མཉམ་འབྲེལ་ཐོག་འདེམས་བསྐོ་འབད་ནི་གི་ལམ་ལུགས་འདི་ཡང་མི་དྲག་ཤོས་ཚུ་ཏེ་ཐུགས་བསྐྱེད་འབད་ནི་ངེས་གཏན་བཟོ་ནི་དང་ཁོང་ཆ་ཁྱབ་སྲིད་དོན་དང་གཞུང་ལས་ཏེ་རང་དབང་ཐོག་གནས་ནི་དང་མི་སེར་ཚུ་གི་དོན་ལས་འགན་འཁྲི་ཡོདཔ་བཟོ་ཐབས་ལུ་ཨིན་ཟེར་གསུངས་ཡི། རྩ་ཚན་མཐའ་མ་འཕྲི་སྣོན་དང་ཚིག་དོན་གྱི་དབང་ཚད་ཀྱི་སྐོར་ལས་ཁྲིམས་སྤྱི་བློན་པོ་གིས་གསུངས་མི་ནང་ལུ་འབྲུག་ལུ་མི་སེར་ཚུ་གི་ཁ་ཐུག་ལས་རྒྱབ་འགལ་སྒྲིང་སྒྲི་ཡོད་རུང་མི་དབང་མངའ་བདག་རྒྱལ་པོ་མཆོག་གིས་ཏེ་དམངས་གཙོ་གི་གཞུང་སྐྱོང་ལམ་ལུགས་བརྟན་ཏོག་ཏོ་ཅིག་དབུ་འཛུགས་གནང་ནི་གི་ཐུགས་བརྩོན་གནང་སྟེ་ཡོད་ཟེར་ཨིནམ་ད་མི་དབང་མངའ་ཞབས་མཆོག་གིས་ཨ་རྟག་ར་མ་འོངས་རྒྱལ་ཁབ་འདི་མི་སེར་གྱི་ལག་པར་ཨིན་ཟེར་གསུངས་གནང་སྟེ་ཡོདཔ་བཞིན་དུ་རྩ་ཁྲིམས་འཛིན་སྐྱོང་ཚོགས་ཆུང་གི་རྩ་ཚན་གཉིས་པ་སྒེར་གཅོད་ཀྱི་རིང་ལུགས་ལུ་ཏེ་བསྒྱུར་བཅོས་དང་འཕྲི་སྣོན་འབད་མ་ཆོགཔ་བཟོ་ནི་གི་ཐུགས་བཞེད་གནང་ཡོད་རུང་ཏེ་མི་དབང་མངའ་ཞབས་མཆོག་གིས་རྩ་ཁྲིམས་ནང་ལུ་ཡོད་མི་རྩ་ཚན་དང་ཡང་ཅིན་དོན་ཚན་ག་ཅི་ར་ཨིན་རུང་བསྒྱུར་བཅོས་རྐྱབ་ཆོག་པའི་གི་དབང་ཚད་མི་སེར་ཚུ་ལུ་ངེས་གཏན་ཡོདཔ་བཟོ་གནང་དགོ་པའི་གི་བཀའ་རྒྱ་གནང་མི་དེ་མི་སེར་གྱི་ཏེ་མ་འོངས་མཐའ་དོན་ལུ་ཐུགས་བརྩོན་ཁྲེལ་པོ་གནང་མི་གི་ཏེ་བརྡ་མཚོན་ཅིག་ཨིན་ཟེར་ཁྲིམས་སྤྱི་བློན་པོ་གིས་གསུངས་ཡི། འབྲུག་འདི་ང་བཅས་རའི་ཕམ་དང་ཁྱེད་མི་སེར་དེ་ལས་ང་བཅས་རའི་རེ་བ་དང་འཆར་སྣང་དང་བསྟུན་ཏེ་གྲུབ་གྲུབ་པའི་གི་ཏེ་རྒྱལ་ཁབ་གཞན་དང་མ་འདྲཝ་ཅིག་ཨིནམ་ལས་ཏེ་འདི་ལུ་ང་བཅས་ཀྱིས་དཔའ་ཉམས་བསྐྱེད་དགོཔ་མ་ཚད་ང་བཅས་ཀྱིས་ཏེ་ཞི་འཇམ་སྒྲིང་སྒྲིང་ཡོད་མི་དེ་ཏེ་ལེགས་ཤོམ་སྦེ་བདག་འཛིན་འཐབ་ཐོག་ལས་ང་བཅས་རའི་ཨ་ལུ་བུ་ཚུ་ཚུ་གིས་ཏེ་ང་བཅས་ཀྱི་མཛད་ཤུལ་ལུ་བལྟ་སྟེ་དཔའ་ཉམས་བསྐྱེད་ཚུགསཔ་ཅིག་བཟོ་དགོ་ཟེར་རྩ་ཁྲིམས་ཆེན་མོ་གི་རྩ་ཁྲིམས་ཀྱི་གསུང་གྲོས་མཇུག་བསྡུཝ་ད་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་གསུངས་གནང་ཡི། ཞལ་འཛོམས་ནང་ལུ་བཅའ་མར་གཏོགས་མི་ན་གཞོན་ཚུ་ལུ་ཏེ་དམིགས་བསལ་གྱི་འཕྲིན་ཕྲན་ཅིག་གནངམ་དང་འབྲེལ་ཏེ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་གསུངས་མི་དེ་ནང་ལུ་ད་ལྟོ་གི་ན་གཞོན་ཚུ་གིས་ལོ་ངོ་བཅུ་ཕྲག་གི་ཤུལ་ལས་འགོ་ཁྲིདཔ་འབད་ནི་ཨིནམ་ལས་བརྟེན་ཏེ་ཏེ་རྒྱལ་ཁབ་ནང་ལུ་ལེགས་སྒྱུར་རྒྱ་ཆེ་དྲགས་སྦེ་འགྱོ་བཞིན་དུ་ཡོད་མི་ཚུ་ཧ་གོ་དགོཔ་དང་འབྲུག་དང་ཏེ་རང་གི་དོན་ལས་རེ་བ་བསྐྱེད་མི་ཚུ་སྒྲུབ་ཐབས་ལུ་ལཱ་འབད་ནི་གི་མནོ་བསམ་བཏང་དགོཔ་དེ་གལ་ཆེ་ཟེར་མས། མི་དབང་མངའ་བདག་རིན་པོ་ཆེ་མཆོག་གིས་འབྲུག་འདི་མཐར་སྐྱེལ་ཅན་གྱི་རྒྱལ་ཁབ་ཅིག་སྦེ་སྐྱིད་ཉམས་སྐྱོང་སྟེ་གནས་ཡོད་རུང་དམངས་གཙོའི་རྩ་ཁྲིམས་ཅན་གྱི་རྒྱལ་པོའི་གི་གཞུང་ལུགས་གསརཔ་ཅིག་གཞི་བཙུགས་འབད་ནི་ལུ་བླ་ན་མེད་པའི་གི་འབད་རྩོལ་དང་བརྩོན་ཤུགས་དགོཔ་འོང་ཟེར་གསུངས་པའི་ཁར་ལུ་རྩ་ཁྲིམས་ཆེན་མོ་གསརཔ་ལག་ལེན་འཐབ་ནི་གི་དོན་ལས་མི་སེར་ཚུ་གི་ལྕོགས་གྲུབ་ལུ་ཐུགས་གཏད་ཡོད་ལུགས་ཡང་གསུངས་གནང་ཡི། ཆུ་ཁའི་མི་སེར་ཚུ་གིས་ཏེ་རྒྱལ་ཁབ་ནང་ལུ་རྒྱལ་རབས་དང་ལྡན་པའི་གི་བསྒྱུར་བཅོས་འགྱོ་ནི་ཨིན་མི་དེ་ལུ་མི་མང་ཡོངས་ཀྱི་སེམས་ཀྱི་ཚ་གྱང་དང་དོགས་སྣང་རེ་བ་ཚུ་གི་སྐོར་ལས་བསམ་འཆར་འདྲ་མིན་སྣ་ཚོགས་བཤད་མི་ནང་ལུ་ཏེ་མི་སེར་ལ་ལུ་ཅིག་གིས་ཁོང་རའི་གི་ས་གནས་ནང་ལུ་བཙག་འཐུ་གི་བྱ་རིམ་ཚུ་དང་ཉམས་མྱོང་ངན་པ་བྱུང་མི་ལུ་བལྟ་སྟེ་སྤྱི་ཚོགས་དང་འབྲེལ་བའི་གི་དམངས་གཙོའི་གཞུང་སྐྱོང་གི་ལམ་ལུགས་ངན་པ་ཚུ་རྒྱ་ཆེ་དྲགས་སྦེ་འགྱོ་ནི་གི་ཚ་གྱང་ཡོད་ལུགས་བཤད་ཡོདཔ་ད་ཁོང་གིས་འབད་བ་ཅིན་བཙག་འཐུ་གི་བྱ་རིམ་གྱི་སྐབས་ཚུལ་མིན་གྱི་གཡོ་སྒྱུ་ལག་ལེན་འཐབ་མི་ཚུ་བཙན་ཁྲིམས་བཀལ་མི་དེ་རྒྱལ་གཞུང་གི་ཁྲིམས་ཀྱི་ངོས་ལེན་ཚུ་ཚུལ་མཐུན་གནང་ནུག་ཟེར་མས། དེ་བཟུམ་ཁྲིམས་ཀྱི་ངོས་འཛིན་འབད་མི་དེ་ཁྲིམས་ཀྱི་ལྟག་ལས་ག་ཡང་མེད་པའི་གི་གནས་ཁུངས་སྟོན་ནི་གི་དོན་ལུ་དཔྱེ་ལེགས་ཤོམ་ཅིག་བསྟན་ཡི་ཟེར་ཕུན་ཚོགས་གླིང་རྒེད་འོག་གི་རྒཔོ་སི་པི་ག་ལེ་གིས་བཤདཔ་ཨིན་མས། བར་གཞུང་གཡུས་ཚན་ནང་ལས་ཏེ་སྐྱེས་ལོ་51འབད་མི་ཁ་ལེ་གིས་སླབ་མི་དང་འཁྲིལཝ་ད་རྒྱལ་ཁབ་ནང་ལུ་དམངས་གཙོའི་ལམ་ལུགས་འགོ་བཙུགས་པའི་སྒང་ལས་གཡོ་སྒྱུ་གི་ལག་ལེན་དང་ངན་ལྷད་ཀྱི་ལག་ཆ་འཐབ་མི་མང་སུ་ཐོན་འོང་ཟེར་ཨིནམ་ད་དགེ་ཐང་ནང་ལས་སྐྱེས་ལོ་32འབད་མི་སྐལ་བཟང་དབངམོ་གིས་འབད་བ་ཅིན་བཙག་འཐུ་གི་སྐབས་ལུ་མི་སེར་ཉམ་ཆུང་དང་སྤྱང་ཀ་ཚུ་གོ་སྐབས་ག་ནི་ཡང་མ་ཐོབ་པར་སྣང་མེད་སྦེ་ལུས་ནི་གི་ཉེན་ཁ་ཡོད་ཟེར་མས། ཏེ་ན་གཞོན་ཚུ་གིས་འབད་བ་ཅིན་མི་དབང་མངའ་བདག་རིན་པོ་ཆེ་མཆོག་གི་དབུ་ཁྲིད་ཀྱི་འོག་ལུ་ཏེ་སྲིད་དོན་གྱི་ཉམས་མྱོང་ལེགས་ཤོམ་སྦེ་ཐོབ་ནི་གི་རེ་བ་བསྐྱེད་དོ་ཟེར་ཨིནམ་ད་ ཆུ་ཁ་འབྲིང་རིམ་སློབ་གྲྭ་གོང་མའི་སློབ་རིམ་11པའི་གི་སློབ་ཕྲུག་རྡོ་རྗེ་ལྷུན་གྲུབ་ཀྱིས་སླབ་མིའི་ནང་ལུ་མི་དབང་མངའ་བདག་རིན་པོ་ཆེ་མཆོག་ད་རེས་ནངས་པའི་གི་འབྲུག་གི་ན་གཞོན་ཚུ་གི་རྒྱུད་ལུ་སེམས་ཤུགས་དང་སྐུལ་མ་གནང་མི་ཅིག་ཨིན་མི་དེ་ཡང་མི་དབང་མཆོག་གིས་ག་ཏེ་ཆིབས་བསྒྱུར་གནང་ས་འབྲུག་གི་ན་གཞོན་ཚུ་གི་འགན་ཁུར་གྱི་སྐོར་ལས་ཨ་རྟག་ར་གལ་ཆེཝ་སྦེ་གསུངས་གནང་ནི་དེ་གིས་ང་བཅས་ལུ་སེམས་ཤུགས་ཐེབས་ཐོབ་པས་ཟེར་མས། ད་རེས་ནངས་པ་ན་གཞོན་ལེ་ཤ་ཅིག་ར་ཏེ་དེང་སང་གི་ལམ་ཕྱོགས་ལུ་ཞུགས་དོ་ཡོདཔ་ལས་སེམས་བག་ཡངས་ཤོར་ནི་གི་ཉེན་ཁ་སྦོམ་ཡོད་པ་ལུ་བརྟེན་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ང་བཅས་ལུ་བཀའ་སློབ་གནང་མི་གིས་ཏེ་མི་ཚེ་ནང་ལུ་ཚུལ་མཐུན་གྱི་ལམ་ཕྱོགས་ལུ་ཞུགས་ནི་གི་ཕན་ཐབས་བྱུང་མས་ཟེར་སློབ་ཕྲུག་ལྷུན་གྲུབ་རྡོ་རྗེ་གིས་བཤདཔ་ཨིན་མས། ཞལ་འཛོམས་ནང་ལུ་བཅའ་མར་གཏོགས་མི་མི་སེར་ཚུ་ཏེ་ལོ་ངོ་དག་པ་ཅིག་གི་ཤུལ་ལས་ཏེ་རྒྱལ་ཁབ་ནང་ལུ་བསམ་ཡུལ་ལས་འདས་པའི་གི་སྲིད་ཀྱི་འགྱུར་བཅོས་འགྱོ་བའི་སྐབས་ལུ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་དང་མི་དབང་མངའ་བདག་རྒྱལ་པོ་མཆོག་གིས་ཏེ་ལམ་སྟོན་གནང་འོང་ཟེར་རེ་བ་དང་ཡིད་ཆེས་འདྲོངས་ཐོག་ལས་ཏེ་རང་སོའི་གི་ཁྱིམ་ནང་ལུ་ལོག་སོང་ཡོདཔ་ཨིན་མས། ཉིན་ལྟར་བཞིན་དུ་ཏེ་ཆུ་ཚོད་2ཀྱི་རྒྱལ་རབས་ཀྱི་ལས་རིམ་ཕུལ་སྲོལ་ཡོད་དོ་བཟུམ་སྦེ་ད་རེས་ཡང་ཏེ་རྒྱལ་རབས་ཀྱི་ལས་རིམ་ནང་འབད་བ་ཅིན་མི་དབང་འབྲུག་རྒྱལ་ལྔ་པ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་མཛད་རྣམ་ཏེ་ཁ་ཙ་གི་འཕྲོ་མཐུད་དེ་དེམ་ཅིག་སྦེ་གསན་ཚར་ཡི། ད་རེས་ཀྱི་འཕྲོ་མཐུད་དེ་འབད་བ་ཅིན་ནངས་པ་ཆུ་ཚོད་2ལུ་གསན་ཚུགས་ཟེར་ཞུ་ནི་ལགས། ཆུ་ཚོད་2དང་སྐར་མ་15གི་རྩ་ཁྲིམས་ཀྱི་ལས་རིམ་འདི་ཕུལ་རནམ་ལུ་ཏེ་ཡུདཔ་ཅིག་སྐར་མ་4བར་མ་ལམ་བྱོན་ནི་འདི་གིས་ཉན་གསན་ཞུ་མི་འདི་ཚུ་སྤྲོ་བ་འབྱུང་ནི་གི་དོན་ལུ་ད་ལྟོ་གི་ལས་རིམ་དང་གཅིག་ཁར་འབྲེལ་བ་ཡོད་པའི་གི་གླུ་གཞས་སྦེ་གེ་སར་རྣམ་རྒྱལ་དབང་ཕྱུག་འཁྲུངས་ཟེར་ཏེ་ཀུན་ལེགས་ཚེ་རིང་དང་ཆ་རོགས་སྒོམ་མ་ཁྲི་ལ་དྲུང་འཚོ་ཤེས་རབ་ཀྱིས་སྦེ་འཐེན་ཏེ་ཡོད་པའི་གི་གླུ་གཞས་འདི་གསན་གནང་། དྲུང་འཚོ་ཤེས་རབ་རྒྱལ་པོས་འཐེན་ཏེ་ཡོད་པའི་དཔལ་གེ་སར་འཇིགས་མེད་རྣམ་རྒྱལ་དབང་ཕྱུག་འཁྲུངས་ཟེར་མི་གི་གླུ་གཞས་འདི་དེམ་ཅིག་སྦེ་གསན་ཚརཝ་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་2་དང་སྐར་མ་15་ཁྲིག་ཁྲི་བདུན་དེ་སྦེ་འདུག། ཏེ་ད་རིས་ཀྱི་རྩ་ཁྲིམས་ཆེན་མོ་གི་གོ་དོན་གསལ་བཤད་ཀྱི་ལས་རིམ་ནང་ལུ་འབད་བ་ཅིན་འབྲུག་གི་རྩ་ཁྲིམས་ཆེན་མོ་གི་རྩ་ཚན་35་གི་ནང་ལས་རྩ་ཚན་22་པ་ས་གནས་གཞུང་གི་སྐོར་ལས་གསན་ཚུགས། རྩ་ཚན་22་པ། ས་གནས་ཀྱི་གཞུང་། དང་པ། མི་སེར་རང་སོའི་མི་སྡེ་དང་དཔལ་འབྱོར། མཐའ་འཁོར་གྱི་བདེ་འབྱོར་གོང་འཕེལ་དང་འཛིན་སྐྱོང་ནང་ཐད་ཀར་འབྲེལ་གཏོགས་ཀྱི་ཕན་གྲོགས་ལུ་བཙག་འཐུ་གྲུབ་པའི་ས་གནས་ཀྱི་གཞུང་ཚུ་ལུ་དབང་ཚད་དང་དབང་འཛིན་ཕྱིར་སྤེལ་འབད་དགོ། གཉིས་པ། འབྲུག་གི་རྫོང་ཁག་20་རེ་རེ་ནང་ས་གནས་ཀྱི་གཞུང་རེ་ཡོད་དགོ་པའི་ཁར། འདི་ནང་རྫོང་ཁག་ཚོགས་འདུ་དང་རྒེད་འོག་ཚོགས་སྡེ། ཁྲོམ་སྡེ་ཚོགས་སྡེ་ཚུ་ཚུདཔ་ཨིན། གསུམ་པ། ས་གནས་ཀྱི་གཞུང་གིས་ས་གནས་ཀྱི་མངའ་ཁོངས་ལུ་ཕན་གནོད་ཆེ་བའི་གནད་དོན་སྐོར་ལས་དམངས་ཀྱི་བརྩི་འཇོག་དོན་ལུ་འཛོམས་ཐབས་ཡོད་པའི་ས་གནས་ཀྱི་མཐའ་དོན་ཚུ་རྒྱལ་ཡོངས་གཞུང་སྐྱོང་གི་ཁྱབ་ཁོངས་ནང་བརྩི་ཁུངས་ཡོདཔ་ངེས་གཏན་བཟོ་དགོ། བཞི་པ། ས་གནས་ཀྱི་གཞུང་གི་དམིགས་ཡུལ་འདི་ཡང་། ཀ། ས་གནས་ཀྱི་མི་སྡེའི་དོན་ལུ་དམངས་གཙོ་དང་འཁྲི་འགན་ཅན་གྱི་གཞུང་ལུགས་བཙུགས་ནི་དང་། ཁ། མི་སྡེ་ཞབས་ཏོག་བྱིན་ནི་ཚུ་ཡུན་བརྟན་རྣམ་གཞག་གི་ཐོག་ལས་ངེས་གཏན་བཟོ་ནི། ག། ས་གནས་ཀྱི་གཞུང་སྐྱོང་གནད་དོན་ཚུ་ནང་མི་སྡེ་དང་མི་སྡེའི་ལས་ཚོགས་ཚུ་འབྲེལ་གཏོགས་ཀྱི་བློ་སྐུལ་འབད་ནི། ང་། སྤྱི་ཚོགས་ཀྱིས་བརྩམས་པའི་ཁྲིམས་ཐོག་ཆེ་བསྟོད་བསྐྱེད་པའི་ཁག་འགན་གཞན་ཡང་སྒྲུབ་ནི། ལྔ་པ། ས་གནས་ཀྱི་གཞུང་གཅིག་གིས་རང་སོའི་དངུལ་ཁྲལ་དང་བདག་སྐྱོང་གི་འཇོན་ཚད་ནང་འཁོད་ལུ་རྩ་ཚན་འདིའི་ནང་གསལ་བཀོད་པའི་དམིགས་ཡུལ་ཚུ་སྒྲུབ་ནི་ལུ་དོན་གཉེར་བསྐྱེད་དགོ། དྲུག་པ། རྫོང་ཁག་ཚོགས་སྡེ་ནང་ཚུད་དགོཔ་འདི་ཡང་། ཀ། རྒེད་འོག་རེ་ལས་བཙག་འཐུ་གྲུབ་པའི་ངོ་ཚབ་གཉིས་སྦེ་རྒཔོ་དང་དམག་མི་དང་། ཁ། རྫོང་ཁག་དེའི་ཁྲོམ་སྡེ་ལས་བཙག་འཐུ་གྲུབ་པའི་ངོ་ཚབ་གཅིག། ག། རྫོང་ཁག་ཡན་ལག་ཁྲོམ་སྡེ་ལས་བཙག་འཐུ་གྲུབ་པའི་ངོ་ཚབ་གཅིག། བདུན་པ། རྒེད་འོག་ཚོགས་སྡེ་ནང་ཚོགས་པ་བཙག་འཐུའི་དོན་ལུ་རྒེད་འོག་དེའི་སྤྱི་འོག་ལུ་བཅའ་སྒོ་རྐྱབ་དགོ། རྒེད་འོག་དེའི་མི་སེར་གྱིས་བཙག་འཐུ་གྲུབ་པའི་རྒཔོ་དང་དམག་མི་དེ་རྒེད་འོག་ཚོགས་སྡེ་དེའི་འཐུས་མི་ཨིན། རྒཔོ་དེ་རྒེད་འོག་ཚོགས་སྡེའི་ཁྲི་འཛིན་འབད་དགོ། བརྒྱད་པ། ཁྲོམ་སྡེ་ཚོགས་སྡེ་གཅིག་ཁྲོམ་སྡེ་ཚོགས་རྒྱན་བཙུགས་མི་ཚུ་གིས་ཐད་ཀར་བཙག་འཐུ་གྲུབ་པའི་ཁྲོམ་དཔོན་གཅིག་གིས་འགོ་ཁྲིད་འབད་དགོ། ཁྲོམ་དཔོན་གྱི་དབང་ཚད་དང་བྱ་སྒོ་ཚུ་སྤྱི་ཚོགས་ཀྱིས་བརྩམས་པའི་ཁྲིམས་ཐོག་བཀོད་དགོ། དགུ་པ། ཁྲོམ་སྡེ་ཚོགས་སྡེའི་འཐུས་མི་ཚུ་གིས་བཙག་འཐུའི་དོན་ལུ་ཁྲོམ་སྡེ་གཅིག་འདེམས་ཁོངས་སོ་སོར་བཅའ་སྒོ་རྐྱབ་དགོ། 10པ། རྒེད་འོག་ཚོགས་སྡེ་ཡང་ན་ཁྲོམ་སྡེ་ཚོགས་སྡེ་གཅིག་ལུ་བཙག་འཐུ་གྲུབ་པའི་འཐུས་མི་10་ལས་ལྷག་ནི་མེདཔ་དང་བདུན་ལས་ཉུང་ནི་མེད། 11པ། རྫོང་ཁག་ཚོགས་འདུ་གིས་དེའི་འཐུས་མི་ཚུ་གི་གྲས་ལས་ཁྲི་འཛིན་གཅིག་བཙག་འཐུ་འབད་དགོ། 12པ། རྫོང་ཁག་ཚོགས་འདུ་དེ་ལོ་ངོ་གཅིག་ནང་ལན་ཐེངས་གཉིས་དེ་རེ་ཚོགས་དགོཔ་དང་རྒེད་འོག་ཚོགས་སྡེ་དང་ཁྲོམ་སྡེ་ཚོགས་སྡེ་དེ་ལོ་ངོ་གཅིག་ནང་ལན་ཐེངས་གསུམ་དེ་རེ་ཚོགས་དགོ། 13པ། ས་གནས་ཀྱི་གཞུང་གཅིག་འཛོམས་ནིའི་ཚོགས་གྲངས་ཀྱི་དོན་ལུ་ཚང་དགོ་པའི་འཐུས་མི་གྲངས་ཚད་འཛིན་ནི་དེ་འཐུས་མི་ཡོངས་བསྡོམས་ཀྱི་གསུམ་ཆ་གཉིས་ལས་མ་ཉུང་བར་འཛོམས་དགོ། 14པ། གནས་ཡུན་ཚང་སྟེ་མེན་པར་རྒྱུ་མཚན་གཞན་ལུ་བརྟེན་ཏེ་ས་གནས་ཀྱི་གཞུང་གི་འཐུས་མི་གོ་གནས་ས་སྟོང་ཐོན་ཚེ་ས་སྟོང་བསུབ་ནིའི་དོན་ལུ་ས་སྟོང་ཐོན་པའི་ཚེས་གྲངས་ལས་ཉིན་གྲངས་30འི་ནང་འཁོད་འཐུས་མི་གཅིག་བཙག་འཐུ་འབད་དགོ། 15པ། ས་གནས་ཀྱི་གཞུང་གི་འཐུས་མི་ཚུ་གིས་རང་སོའི་ཁག་འགན་མ་ལེན་པའི་ཧེ་མ་རྩ་ཁྲིམས་ཆེན་མོ་འདིའི་ཟུར་དེབ་གསུམ་པའི་ནང་བཀོད་པའི་གོ་གནས་ཀྱི་དམ་བཅའམ་ངོས་ལེན་ཕུལ་དགོ། 16པ། ས་གནས་ཀྱི་གཞུང་གི་འཐུས་མི་ཚུ་གི་བཙག་འཐུ་འདི་བཙག་འཐུ་དང་འབྲེལ་བའི་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་འབད་དགོ། 17པ། ས་གནས་ཀྱི་གཞུང་ལུ་བཙག་འཐུ་འབད་ནིའི་འདེམས་ངོ་ཡང་ན་འཐུས་མི་ཚུ་སྲིད་དོན་ཚོགས་པ་གང་ཞིག་གི་ཁོངས་སུ་གཏོགས་ནི་མེད། 18པ། ས་གནས་ཀྱི་གཞུང་ཚུ་ལུ། ཀ། ལན་འདེབས་དང་དྭངས་གསལ་འཁྲི་འགན་ཅན་གྱི་བདག་སྐྱོང་དང་ཐབས་རིག་འཛིན་སྐྱོང་གི་འཇོན་ཚད་གཞི་རྒྱ་གོང་འཕེལ་བཏང་ནི་ལུ་གཞུང་གི་རྒྱབ་སྐྱོར་ཡོདཔ་དང་། ཁ། སྤྱི་ཚོགས་ཀྱིས་ཁྲིམས་ཐོག་བཀོད་པའི་ཚད་འཛིན་ལས་མ་བརྒལ་བར་ འདས་ལོ་གི་བྱ་བའི་གནས་ཚད་དང་འཁྲིལ་ཏེ་ཁྲལ་འབབ་དང་དཔྱ་ཁྲལ་ལམ་ཁྲལ་གླ་ཡོན་ཚུ་བཀལ་ནི་དང་བསྡུ་ནི་བཅའ་སྒོ་རྐྱབ་ནི་ཐོབ་རིམ་ཡོད། ག་ལོ་ལྟར་དངུལ་གྱི་གནང་སྦྱིན་སྦེ་གཞུང་ལས་དངུལ་རྩིས་ཐོན་ཁུངས་འདང་ངེས་ཀྱི་ཐོབ་རིམ་ཡོད། ང་རང་སྐྱོང་ས་གནས་ཀྱི་གཞུང་གིས་རང་གྲོང་དང་རང་བརྟེན་གྱི་སྡེ་ཕྲན་ཚུ་ངེས་གཏན་གནས་ཐབས་ཀྱི་དོན་ལུ་རྒྱལ་ཡོངས་འོང་འབབ་ཀྱི་ཆ་ཚད་བགོ་བཀྲམ་ཐོབ། ཅ་ཡོངས་ལྡན་དང་གཅིག་སྒྲིལ་ལུ་གཞི་བཞག་པའི་ས་ཁོངས་གོང་འཕེལ་གྱི་འཆར་གཞི་སྒྲུབ་ཐབས་ལུ་གཞུང་གི་རྒྱབ་སྐྱོར་ཡོད། ཆ་སྤྱི་ཚོགས་ཀྱི་ཁྲིམས་ཐོག་བཀོད་པའི་ཚད་འཛིན་ལས་མ་བརྒལ་བར་གཞི་གནས་བདག་བཟུང་དང་རང་སོའི་རྩིས་ཐོག་སྐྱིན་འགྲུལ་ལེན་ཏེ་འཁྲི་བ་ཚུ་བཟོ་ཆོག་པའི་ཐོབ་རིམ་ཡོད། 19པ། ས་གནས་ཀྱི་གཞུང་ཚུ་ཞི་གཡོགཔ་ཡོད་པའི་བདག་སྐྱོང་འདུ་ཚོགས་ཅིག་གིས་རྒྱབ་སྐྱོར་འབད་དགོ། 20པ། རྫོང་ཁག་ཅིག་ལུ་ཞི་གཡོགཔ་ཚུ་གི་རྒྱབ་སྐྱོར་ལྡན་པའི་འཛིན་སྐྱོང་གཙོ་འཛིན་སྦེ་རྫོང་བདག་ཅིག་དགོ། རྫོང་བདག་འདི་སྲིད་དོན་དང་འབྲེལ་གཏོགས་འབད་ནི་མེད་པའི་ཁར་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་འཛིན་སྐྱོང་གཙོ་འཛིན་སྦེ་ཁོའམ་མོ་རའི་ཁག་འགན་ཚུ་སྒྲུབ་དགོ། 21པ། མངའ་ཁོངས་ལས་རྩ་འགྲིལ་སོང་བ་ཨིན་ན་མ་གཏོགས་དེ་མེན་རྫོང་ཁག་ཚོགས་འདུ་དང་རྒེད་འོག་ཚོགས་སྡེ་ཁྲོམ་སྡེ་ཚོགས་སྡེ་ཚུ་རང་སོའི་ཚོགས་ཐེངས་དང་པའི་ཚེས་གྲངས་ལས་བརྩིས་ཏེ་ལོ་ངོ་ལྔ་རེ་འཕྲོ་མཐུད་དེ་གནས་དགོ། 22པ། རྫོང་བདག་དང་ས་གནས་ཀྱི་གཞུང་ཚུ་གི་དབང་ཚད་དང་བྱ་སྒོའི་རིགས་སྤྱི་ཚོགས་ཀྱིས་བརྩམས་པའི་ཁྲིམས་དང་འཁྲིལ་དགོ། ཉིན་མ་ལྟར་ཏེ་ཆུ་ཚོད་2དང་སྐར་མ་15ལུ་ཕུལ་མི་རྩ་ཁྲིམས་ཆེན་མོ་གི་ལས་རིམ་ནང་ལུ་ད་རིས་འབད་བ་ཅིན་འབྲུག་གི་རྩ་ཁྲིམས་ཆེན་མོ་གི་རྩ་ཚན་35ཡོད་པའི་གི་གྲས་ལས་རྩ་ཚན་22པ་ས་གནས་གཞུང་གི་སྐོར་ལས་དེམ་ཅིག་སྦེ་གསན་ཚརཝ་དང་གཅིག་ཁར་ལུ་ཆུ་ཚོད་2དང་སྐར་མ་21ལྷགཔ་ཅིག་འདུག་སྟེ་འབད་འདུག། ཆུ་ཚོད་2དང་སྐར་མ་30ལས་ཆུ་ཚོད་3གྱི་མཐའ་འཁོར་གྱི་ལས་རིམ་བསྐྱར་ཞུ་དེ་ཞུ་མ་རེ་ཚུན་ཚོད་ལུ་འབད་བ་ཅིན་གཞུང་སྒྲ་འཐེན་ནི་གི་ལས་རིམ་ནང་གྲལ་ཁར་གཏོགས་མི་འདི་ཚུ་ལུ་གོ་སྐབས་ཕུལ་འོང་ལགས། དང་འདོད་ཡོད་མི་འདི་ཚུ་ལུ་ཏེ་ད་ལྟོ་ཡང་ཚར་གཅིག་ཞུ་གེ། དོ་རུང་དང་པ་ཡང་དྲན་གསོ་སྦེ་ཚར་གཅིག་ཞུ་འོང་ལགས། བརྒྱུད་འཕྲིན་ཨང་གྲངས་འདི་ཚུ་ད་འབྲུག་བརྒྱུད་འཕྲིན་ནང་ལས་འབད་བ་ཅིན་གདོང་ཁ་ལས་ཀླད་ཀོར་2བཙུགས་ལགས། དེ་ལས་332351དང་ཀླད་ཀོར་232686-2། དེ་ལས་ཀླད་ཀོར་232686-4དང་ག་དེམ་ཅིག་སྦེ་ཏེ་བཀྲ་ཤིས་བརྒྱུད་འཕྲིན་ནང་ལས་གནངམ་ཨིན་པ་ཅིན་7719304-2། དེ་ལས་7719304-3། ཨ་ནི་བརྒྱུད་འཕྲིན་ཨང་གྲངས་ལྔ་པོ་འདི་ཐུགས་ལུ་བསྣམས་ཏེ་བཞག་གནང་ཟེར་ཞུ་གེ་ལགས། ད་ལྟོ་ག་དེམ་ཅིག་སྦེ་ནཱ་མ་འཛོམས་མི་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་མ་ལས་རིམ་འགོ་མ་བཙུགསཔ་ཅིག་གི་ཧེ་མ་ལུ་དྲན་གསོ་བཟུམ་ཅིག་སྦེ་ཚར་གཅིག་ཕུལ་འོང་། ད་ཏེ་ཆུ་ཚོད་2དང་སྐར་མ་30དུམ་གྲ་རེ་ཚུན་ཚོད་ལུ་ཏེ་ལས་རིམ་སྙན་གསན་ཞུ་མི་འདི་ཚུ་སྤྲོ་བ་འབྱུང་ནི་གི་དོན་ལུ་ཐུགས་སྤྲོ་གླུ་གཞས་འདི་ཚུ་འཕྲོ་མཐུད་དེ་ར་ཏེ་ཕུལ་གེ་ཟེར་ཞུ་ནི་ལགས། ད་ལྟོ་གི་ཞབས་ཁྲ་འདི་འབད་བ་ཅིན་གྱི་འཐེན་མི་ཏེ་ཚེ་རིང་རྡོ་རྗེ་དང་ཚེ་རིང་དབྱངས་སྐྱིད་དེ་ལས་ཆ་རོགས་འདི་ཚུ་ཨིན་པས་ལགས། ཞབས་ཁྲ་འདི་འབད་བ་ཅིན་ཏེ་རྟགས་དང་རྟེན་འབྲེལ་ཕུན་སུམ་ཚོགས་པའི་ཉིནམ་འདི་ལུ་ཟེར་མི་འདི་གསན་གནང་། རྟགས་དང་རྟེན་འབྲེལ་ཕུན་སུམ་ཚོགས་པའི་བཀྲ་ཤིས་ཉིནམ་འདི་ལུ། ཨའི་དངོས་གྲུབ་ཡིད་འོང་བུམ་ཆུ་སྐྱེ་བ་རྟེན་འབྲེལ་བཟང་། རྟགས་དང་རྟེན་འབྲེལ་ཕུན་སུམ་ཚོགས་པའི་བཀྲ་ཤིས་ཉིནམ་འདི་ལུ། ཨའི་དངོས་གྲུབ་ཡིད་འོང་བུམ་ཆུ་སྐྱེ་བ་རྟེན་འབྲེལ་བཟང་། ཆོས་ཀྱི་དུང་ལས་དགའ་བའི་དགའ་འཛུམ་མ་གཡེལ་བ། ལུས་སེམས་སྡུག་བསྔལ་མེད་པ་ལྟ་བུ་སྐྱིད་བཅུག་ཅིག། ཆོས་ཀྱི་དུང་ལས་དགའ་བའི་དགའ་འཛུམ་མ་གཡེལ་བ། ལུས་སེམས་སྡུག་བསྔལ་མེད་པ་ལྟ་བུ་སྐྱིད་བཅུག་ཅིག། གཅིག་གཉིས་གསུམ་དགའ་མི་དགའ། བཞི་ལྔ་དྲུག་སྐྱིད་མི་སྐྱིད། གཅིག་གཉིས་གསུམ་དགའ་མི་དགའ། བཞི་ལྔ་དྲུག་སྐྱིད་མི་སྐྱིད། ང་བཅས་བཟའ་ཚང་ཚུ། རྒྱང་བསྒྲགས་རྫོང་ཁ་གི་ལས་རིམ། རྒྱང་བསྒྲགས་རྫོང་ཁ་གི་ལས་རིམ་འདི་དྲོ་པ་ཆུ་ཚོད་6་ལས་མཆོད་པའི་རྒྱ་ལས་ཀྱི་འགོ་བཙུགས་ཏེ་ཕྱི་རུ་ཆུ་ཚོད་9་ཚུན་ཚོད་ལུ་དངོས་ཟིན་དང་ཕྱི་རུ་ཆུ་ཚོད་9་ལས་ལས་རིམ་ཚུ་བསྐྱར་ཞུ་སྦེ་དྲོ་པ་ཆུ་ཚོད་6་ཚུན་ཚོད་ཕུལ་ཏེ་ལས་རིམ་ཚུ་ཡང་ཆུ་ཚོད་24་གི་རིང་། གནས་ཚུལ། ཁྱབ་བསྒྲགས་དང་མི་མང་གསལ་བསྒྲགས། གཟའ་སྐར་བཟང་ངན། ཆོས་བཤད་ཆོས་ཕྱོགས། སྲུང་དང་གཏམ་བརྗོད། ས་གནས་བྱུང་རབས། སོ་ནམ། འཁྲབ་སྟོན། གསོ་བ། ན་གཞོན། རྐང་སྣམ་ལུང་ཕྱོགས་ཀྱི་ལས་རིམ། ལམ་སྲོལ། རྒྱང་བསྒྲགས་སྤྲོ་བ། མཐའ་འཁོར། བདུན་ཕྲག་གནས་ཚུལ་བསྐྱར་ཞུ། ཨམ་སྲུ། རྫོང་ཁ་བརྡ་སྤྲོད། རྒེད་འོག་གོང་འཕེལ། ཤེས་རིག། དཀོན་ནོར། ཨ་ལུ། དཔྱེ་གཏམ་གྱི་ལས་རིམ་དང་། ཚོང་འབྲེལ་གྱི་ལས་རིམ་འདི་ཚུ་ཡོད་པའི་ཁར། འཕྲལ་གྱི་ལས་རིམ་དང་། ཚེས་བཟང་དང་དུས་བཟང་དུས་ཆེན་ཚུ་གི་སྐབས་ལུ་དམིགས་བསལ་གྱི་ལས་རིམ། སྔར་སྲོལ་མི་ཉམས་དང་དར་ཁྱབ་བཏང་ནི་གི་དོན་ལུ་གཞུང་སྒྲ་དང་བོད་སྒྲ་གཞས་དང་གཞསམ་བློ་གཟེར་དང་གཙང་མོ། ཨ་ལུ་ཚུ་གི་དོན་ལུ་ཨ་ལུ་དང་སྙན་ཆའི་ལས་རིམ། རིག་རྩལ་འགྲན་བསྡུར། རྒྱལ་རབས། བླ་སྤྲུལ་རིམ་བྱོན། རྩ་ཁྲིམས་དང་བཅའ་ཁྲིམས། རྣམ་ཐར། བདུན་ཕྲག་སྐུ་མགྲོན། རྒྱང་བསྒྲགས་སྒྲུང་གསོ། བྱུང་རབས་གནས་སྟངས། སྣ་ཚོགས་ལས་རིམ། གཞན་ཡང་བརྒྱུད་འཕྲིན་དང་ཕྱག་ཡིག་ཁ་འཐེན། ཞབས་ཁྲ་གདམ་ཁ་དང་ཞབས་ཁྲ་འཐེན་ནི་ཚུ་བརྩིས་ཏེ་སྤྲོ་སྣང་དང་ཡོན་ཏན་ཁུངས་ཐུབ་ཅན་གྱི་ལས་རིམ་ཚུ་གཞུང་སྐད་རྫོང་ཁ་ཉར་བཅའ་གནང་སྦེ་སྙན་འབུལ་ཞུ་དོ་ཡོདཔ་ལས་རྒྱང་བསྒྲགས་གཉིས་པའི་གི་ལས་རིམ་ཚུ་ཨེཕ་ཨེམ་མེ་ག་ཧརཊསི་90.92་དེ་ལས་98་ཀྱི་ཐོག་ལས་གསན་གནང་། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ས་གནས་ཁག་སོ་སོ་ལས་ཕར་ཏེ་ཨེཕ་ཨེམ་མེ་ག་ཧརཊསི་90.92་98་ཀྱི་ཐོག་ལས་སྦེ་ད་རེས་རེས་གཟའ་མིག་དམར་གྱི་རྒྱང་བསྒྲགས་ཀྱི་ལས་རིམ་འདི་ཚུ་ཨ་རྟག་བཟུམ་སྦེ་ར་ད་དྲོ་པ་ཆུ་ཚོད་6་ལས་འགོ་བཙུགས་ཏེ་སྦེ་སྙན་གསན་སྦེ་ཕུལ་ཏེ་གི་སྦེ་ད་ལྟོ་གསན་ཚར་མི་གི་ཞབས་ཁྲ་རྟགས་དང་རྟེན་འབྲེལ་ཕུན་སུམ་ཚོགས་པའི་ཉིནམ་འདི་ལུ་ཟེར་ཀི་ལི་ཚེ་རིང་དང་ཚེ་རིང་རྡོ་རྗེ་དེ་ལས་ཚེ་རིང་དབྱངས་སྐྱིད་དང་ཆ་རོགས་ཚུ་གིས་སྦེ་འཐེན་ཏེ་ཡོད་པའི་གི་གླུ་གཞས་འདི་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལུ་ཉིན་མ་གི་ཆུ་ཚོད་2་དང་སྐར་མ་30་ཏིག་ཏིག་བརྡུངས་ཏེ་སྦེ་འདུག་ཟེར་ཞུ་ནི་ལགས། ད་ད་རེས་ཀྱི་ཏེ་ཐུགས་སྤྲོ་གི་ལས་རིམ་འདི་ཚུ་གི་གྲས་ལས་ད་ཅི་ལས་ཞུ་དོ་བཟུམ་སྦེ་ལགས། གཞུང་སྒྲ་ཞབས་ཁྲ་འཐེན་ནི་གི་ལས་རིམ་སྐོར་ཐེངས་གཉིས་པ་འདི་ཨིན། སྐོར་ཐེངས་དང་པམ་འདི་བཟུམ་ཅིག་འབད་བ་ཅིན་ཏེ་ད་ཅི་ཆུ་ཚོད་1་དང་སྐར་མ་30་ལས་ཆུ་ཚོད་2་ཚུན་ཚོད་ལགས། ཉིན་ལྟར་བཞིན་དུ་ར་ཏེ་ད་ཆུ་ཚོད་1་གི་གནས་ཚུལ་གྱི་ཤུལ་ལས་ང་བཅས་ཀྱིས་ཏེ་ཆུ་ཚོད་3་ཚུན་ཚོད་ལུ་ཞབས་ཁྲ་འཐེན་ནི་གི་ཏེ་སྐོར་རྐྱབ་སྐོར་རྐྱབ་སྦེ་ཉིནམ་གཅིག་གཞུང་སྒྲ་བོད་སྒྲ་རིག་གསར་སྦེ་འོང་ཞིནམ་ད་ལུ་ཏེ་དེ་སྦེ་འགྱོཝ་ཨིན་ལགས། ཨ་ནི་གི་ཏེ་ཉིནམ་གཅིག་ནང་ལུ་སྐོར་ཐེངས་གཉིས་སྦེ་ཕུལ་སྲོལ་ཡོད་པའི་གི་ནང་ལས་ཏེ་ད་ད་རེས་ཀྱི་བཟུམ་ཅིག་འབད་བ་ཅིན་ཏེ་སྐོར་ཐེངས་གཉིས་པམ་འདི་ཨིན་པས་ལགས། ད་ལྟོ་འགོ་བཙུགསཔ་ཨིན། གྲལ་ཁར་གཏོགས་ཏེ་ཡོད་མི་འདི་ཚུ་གིས་ད་ཅི་ཚར་ཞུ་ཡི། དོ་རུང་དྲན་གསོ་བཟུམ་ཅིག་སྦེ་ཞུ་བ་ཅིན་ལགས། ཀླད་ཀོར་2332351་དང་ཀླད་ཀོར་23268640 ཀླད་ཀོར་2326862771930427719304གསུམ་གྱི་ཐོག་ལས་སྦེ་གོ་སྐབས་ལེན་གནང་། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནཱ་ག་སོང་དོ་ལགས། སྨོན་ལམ་ཞུ་དོ་ལགས། སྨོན་ལམ་ག་ཏེ་ལས་ཨིན་ན་སྨོ་ལགས། ཆུ་ཁ་ལས་ལགས། ལགས་ལགས། ང་འདི་ད་སྨོན་ལམ་མ་པ་སྨོན་ལམ་གཉིད་ལམ་ཟེརཝ་ད་ལུ་ད་ཁྲིག་ཁྲི་སྐབས་ས་གོ་ལ་ལུ་ཅིག་ནང་ལུ་མ་སྒྲ་ཟུར་ཉམས་ཏེ་གི་ཡོད་པའི་ཤིང་ད་གཉིད་ལམ་དེ་རྨི་ལམ་ཟེར་སླབ་འབདཝ་ད་ལུ་དུས་མེད་པར་ནཱ་ལུ་མ་གུས་ར་ཅིག་ཞུ་ཡར་སོང་ལགས། གཟུགས་བཟང་པོ་རེ་བཞུགས་ནུག་སྨོ་ལགས། ལགས་སོ། ཆུ་ཁ་ག་ཏེ་ལས་ཨིན་ལགས། སྐྱིད་སྟོད་ཁ་ལས་ལགས། ལགས་སོ། འཁྲུངས་ཡུལ་ར་མ་ལས་ཨིན་ན་ལགས། མེན་ལགས། མེན་ག་ལགས། ལགས་སོ། ཡུལ་འདི་འབད་བ་ཅིན་ལྷུན་རྩེ་ལས་ཨིན་པས་སྨོ། མེན་ལགས། གྲོང་གསེབ་ལས་ལགས། ལགས་སོ་ལགས་སོ་ལགས། སྨོན་ལམ་ཏེ་ད་ཅི་གོ་སྐབས་ལེན་ནུག་ལགས། སེམས་དགའ་ཡི། གཞུང་སྒྲ་གི་གླུ་གཞས་འདི་ཚུ་ལུ་ཏེ་སྤྲོ་བ་དང་དང་འདོད་ཡོད་མི་ཅིག་ར་འོང་ནི་མས། ད་ཅི་ག་ཅི་འཐེན་ཡི་ལགས་ཞབས་ཁྲ་འདི། ད་ཅི་ལེགས་ཤོམ་སྦེ་ཕུལ་མ་ཚུགས་ལགས། ཨ་མོ་ཨ་མོ་མ་ནི་ལགས། ལགས་སོ། ད་ཅི་ལེགས་ཤོམ་སྦེ་ཏེ་ད་ཕུལ་མ་ཚུགས་འདྲཝ་ཅིག་འབད་བ་ཅིན་ད་ཅི་གི་འཐུས་སྟོན་ནི་གི་དོན་ལུ་ད་ལྟོ་གོ་སྐབས་ཕུལ་དོ། འགོ་བཙུགས་ཤིག་ལགས། ཤིང་ཏོ་ཡ་ཆེ་ཡ་ཆེ་ལ་ཡི་ཆེ་ཆེ་ཡ་ཆེ་ལ་བ་ལ་ཡི་ཆེ་ཆེ། ཡ་ཆེ་ལ་བ་ལ་ཡི་མ་ཆེ་ན་གཏམ་དང་ལ་ཡི་ཚིག་གསུམ་ཨབ་ལས་ཞུ་དགོ་པས། གཏམ་དང་ལ་ཡི་ཚིག་གསུམ་ཨབ་ལས་ཞུ་དགོ་པས། ལགས་སོ་ལགས། ལགས་སོ་བཀའ་དྲིན་ཆེ། སྨོན་ལམ་ཏེ་ང་བཅས་ར་སླབ་སྲོལ་ཡོདཔ་ལགས། ལམ་རིགས་ལུ་ཕྱག་ལེན་རིགས་ཏེ་དེ་ལས་ལུམ་རིགས་ལུ་ལུགས་སྲོལ་རིགས་ཟེར་སླབ་དོ་བཟུམ་སྦེ་ཞི་ཁྲོ་དབྱངས་ཅན་ཟེར་མི་གི་གླུ་གཞས་འདི་ཏེ་ད་ནཱ་གཞུང་ཁ་ལས་མར་འཐེན་སྡོད་མི་དང་ཏེ་རྒྱལ་ཡོངས་ཀྱི་ནང་ལུ་ཡོངས་གྲགས་ཡོད་མི་འདི་གོ་མ་གཏོགས་ཅིག་པོ་ནཱ་གི་འདི་བཟུམ་ཅིག་འབད་བ་ཅིན་མ་པ་ལོ་རྒྱུས་ཅིག་འདི་གོ་ཡི་ལགས། ཧེ་མ་ཏེ་ང་བཅས་ད་ཆ་རོགས་དངོས་གྲུབ་རྡོ་རྗེ་མར་ཆུ་ཁ་ལས་འབད་ད་པ་འདི་སྨོ། ཁོ་གིས་སླབ་དེས་ལགས། ཨ་ནི་ཞི་ཁྲོ་དབྱངས་ཅན་འདི་ཁོང་གི་གཡུས་ཁ་ལུ་མ་འདྲཝ་ཅིག་སྦེ་འཐེན་ནི་འདུག་ཟེར་སླབ་སྦེ་སྦེ། དེ་འབདཝ་ད་ག་དེ་སྦེ་འཐེན་མི་ན་འདི་ཁོ་ང་འཐེན་པ་ཅིན་དེ་འབདཝ་ད་སྨོན་ལམ་གྱིས་ད་རིས་འཐེན་འབད་ཞིནམ་ད་ང་ཧ་གོ་ཡི། མ་འདྲཝ་ཅིག་སྦེ་ཏེ་ལུགས་སྲོལ་སོ་སོ་ཅིག་སྦེ་འཐེན་སྲོལ་ཡོདཔ་ཨིནམ་འདི་ཏེ་ད་རིས་ཤེས་ཅི། བཀའ་དྲིན་ཆེ་ལགས་སྨོན་ལམ། ལགས་སོ་ལགས། ང་ར་གིས་ཆུང་ཀུ་སྒང་ལས་གོ་གོ་ཨིན་ལགས། ལགས་ལགས་ལགས། ཆུང་ཀུ་སྒང་ལས་གོ་མི་འདི་ད་ལྟོ་ཡང་བརྗེད་མ་ཚུགས་པས། སེམས་ཁར་བཞག་པའི་ས་ཡོད་དོ་མེན་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། གསུང་མི་ག་ཨིན་ལགས། ང་མོང་སྒར་ལས་གནས་བརྟན་ཞུ་དོ་ལགས། མོང་སྒར་ལས་གནས་བརྟན། མོང་སྒར་ག་ཏེ་ལས་ཨིན་ལགས་གནས་བརྟན། མོང་སྒར་ལྕགས་མཁར་ལས་ཨིན་ལགས། ལགས། གནས་བརྟན་རྐྱངམ་ཅིག་ཨིན་ན་མི་དྲག་རོགས་མེད་ག་ལགས། གནས་བརྟན་ཨིན་ལགས། ལགས་ལགས། མོང་སྒར་ལྕགས་མཁར་ལས་ཀྱི་གནས་བརྟན། ང་བཅས་གཞུང་སྒྲ་འཐེན་ནི་གི་ལས་རིམ་འདི་ནང་གོ་སྐབས་འདི་གནང་མི་འདི་ལུ་དགའ་ཚོར་ཡོད་ལགས། ཏེ་ཁྱོད་རའི་ཁ་ཐུག་ལས་གཞུང་སྒྲ་གི་གླུ་གཞས་འདི་ག་ནི་ར་ཕུལ་ནི་ཨིན་རུང་འགོ་བཙུགས་ད་ཤིག་ལགས། ལགས་སོ་ལགས། ཞི་ཁྲོ་དབྱངས་ཅན། ཡ་ར་ཆེ། ལ་ཡ་ཆེ་ཆེ་འདི། ལ་མ་ཆེ། འདི་ལ་མ། ལགས་སོ་ལགས། ཇོ་ང་ར་གི་འདི་ང་ར་ལུ་གོ་མི་འོང་ལགས། ལགས་ལགས། གནས་བརྟན་ཁྱོད་རའི་གི་ཏེ་ཕར་གྱི་བརྒྱུད་འཕྲིན་གྱི་སྟབས་མ་བདེཝ་ཅིག་དང་ཡང་ཅིན་ད་ལྟོ་གི་ཏེ་འཕྲུལ་ཆས་ཀྱི་སྟབས་མ་བདེཝ་ཅིག་ཐོན་དོ་འོང་ག་མི་ཤེས། དེ་འབདཝ་ད་ད་གླུ་སྒྲོམ་གྱི་ཐོག་ལས་འབདཝ་ད་འདི་ཧིང་སངས་ས་སྦེ་ར་གོ་ཡི་འདུག་ག་ལགས། ལགས་སོ་ལགས། གླུ་སྒྲོམ་འདི་ལས་ཧིང་སངས་ས་ར་གོ་ཡི་ལགས། ཨ་ནི་ད་ལྟོ་འདི་ངེ་གི་གླུ་འདི་ར་ང་ར་གོ་མེད་པ་ལགས། ཨ་ནི་འདི་ལེགས་ཤོམ་སྦེ་འཐེན་མ་ཚུགས་ལགས། ལགས་སོ་ལགས། ཁྱད་མེད་ཁྱད་མེད་འདུག་ག། ཤུལ་ལས་ག་དེམ་ཅིག་སྦེ་སྐད་ཁྱོད་ར་ལུ་གོ་འདྲཝ་ཅིག་འབད་བ་ཅིན་ཁྱོད་ཐེ་ཚོམ་ག་ཅི་ཟ་མ་དགོ་པས། མང་ཤོས་ཅིག་གིས་ར་མང་ཤོས་ཟེར་ད་མ་ཁ་འཛོལ་ཏེ་མེན་ལགས། ལ་ལུ་ཅིག་གིས་ཨ་ནི་སྦེ་སླབ་ནི་འདུག། དེ་འབདཝ་ད་ང་བཅས་ཀྱིས་ནཱ་ལས་གླུ་སྒྲོམ་གྱི་ཐོག་ལས་ཉན་ད་འབདཝ་ད་འདི་ཧིང་སངས་ས་སྦེ་ར་འདུག། ཏེ་དེ་ཚུ་ལས་དེ་སྦེ་ར་ཞུ་དོ། ཁྱོད་ར་བཟུམ་ཅིག་ར་འབད་རུང་ཨ་ནི་སྦེ་ནངས་པ་ལས་གྲལ་ཁར་གཏོགས་འབདཝ་ད་ཡང་ཁྲིག་ཁྲི་སྐབས་ང་བཅས་ར་ནི་བརྒྱུད་འཕྲིན་གྱི་ལས་ཀྱི་བརྟེན། ལགས་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ད་རིས་ང་ཁྱིམ་ཨ་ལུ་གུ་ནུ་བ་ཞུ་དོ། ལགས་སོ་ལགས། ད་རིས་འདི་ཕར་ལས་མར་ཉིམ་སེར་ཏིང་ཏིང་སྦེ་ཤར་དྲོད་ཀྱིས་འབད་མ་ཚུགས་པར་སྡོད་དགོ་ཤིག་ལགས། ནཱ་ཉིམ་དྲོད་ཡོད་དེ་དེ་ཁར་ཡང་ད་མར་ཕྱོགས་ཁ་ནས་ལས་མ་གི་ཞེ་དྲག་ཡང་ཅིག་འདི་འདྲ་མ་འདྲ་སྦེ་ཐོན་ཏེ་སེམས་ཁྲལ་ནང་ལོང་ཅི་ལགས། ལགས་ལགས་ལགས། ད་ཨ་ཙི་ཙི་ཏེ་ང་བཅས་ར་ཨ་ནི་སྦྱང་བ་ཡོདཔ་དང་མེད་པའི་གི་ཁྱད་པར་ཅིག་གིས་སྦེ་ཡར་སོང་འོང་ག་མ་ཤེས། མ་པ་ཞི་ཁྲོ་དབྱངས་ཅན་ཨ་ནི་སྦེ་སོ་སོ་ཅིག་སྦེ་ད་ཕར་ལས་ཕར་ག་དེ་སྦེ་ཡོད་ག་མ་ཤེས། ང་ར་གིས་ར་ཏེ་ད་ནངས་པ་གི་ད་མི་སྦེ་འབད་ནི་གིས་མི་ཤེས་པས། ཨ་ཇོ་གིས་ནོར་གྱིས་མཁྱེན་དོ་འོང་ག་ཨིན་མི་ཤེས་སྨོ་ལགས། ཨ་ནི་སྦེ་སོ་སོ་སྦེ་འཐེན་ཐངས་ཅིག་ཡོད་ཟེར་མར་ལས་མར་ཨ་ནི་བཟུམ་དར་ཁྱབ་ཅིག་ཡོད་ཟེར་མི་འདི་གོ་ནི་འདི་གོ་ཡི་པ་ལགས། དེ་འབདཝ་ད་རུང་ཨ་ནི་སྦེ་ཨིན་མ་ཚིག་རྐང་གཉིས་པ་ནང་ལྷོད་པའི་སྒང་ལས་ཨ་ཙི་གཏུམ་སུ་ཅིག་སྦེ་འགྱོ་སྦེ་ཏེ་ད་ཨ་ནི་སྦེ་འཐེན་དོ་བཟུམ་ཅིག་སྦེ་ཚོར་ཡི་ལགས་ང་ར་གིས། ད་རྒས་ཤོས་ཅིག་ཁྱོད་འབད་ད་པ་ལགས། ཁྱོད་ཚར་སོང་ཤིག་ལགས། དེ་ནི་དེ་སྦེ་འགྱུར་ལྷོད་དོ་གཏུམ་དེ་ནི་དེ་མནལ་ལམ་བཟུམ་སྦེ་ར་ཏེ་ག་ ཨེལ་ལས་བརྒལ་མ་དགོ་ལགས། ལགས་ལགས་ལགས། ལགས། ཁྱད་མིན་འདུག་ལགས། ཏེ་ང་བཅས་ར་ག་ར་འབད་རུང་རང་རང་སོ་སོ་གི་སྤྲོ་བ་དང་དང་འདོད་ཅིག་གིས་སྦེ་འཛུལ་མ་གཏོགས་ཅིག་པོ་འགྲན་བསྡུར་ནང་བཟུམ་སྦེ་ཏེ་ང་འབད་ཚུགས་ང་བཅའ་ཚུགས་ག་བ་ང་དྲག་ག་བ་ང་མཁས་ཟེར་འབད་དེ་གིས་སྦེ་ཏེ་མནོ་བསམ་འདི་མོ་གིས་བཏང་བཏངམ་མེན་འབད་ནི་འདི་གིས་དེ་ལུ་ཡང་གནམ་མེད་ས་མེད་ཅིག་ཏེ་ལོ་རྒྱུས་སླབ་ཁུངས་མེད་སྨོ་ཤིག་ལགས། ཞུ་གེ་ཞུ་ར་གི་འགོ་བཙུགས་ད་ཤིག་ལགས་ད། ལགས་སོ། དེ་ར་འབད་རུང་ད་མོ་གི་འཕྲུལ་སྣང་ད་ང་ད་རེས་མོ་གི་སྐད་གོ་ཅི་ང་ཡང་ད་ཐེབས་ནུག་ཨ་རྟག་བཏུབ་དོ་ལགས། མོ་གི་དོན་ལས་ར་ཕུལ་དོ་ལགས། ལགས་ལགས་ལགས། ལགས་སོ། ཅོ་ཧ་ཡེ་ལ། ཨའི་སེང་གེ་མཚོ་མོ་ཁྱེད་ཡོད། ཨའི་སེང་གེ་མཚོ་མོའི་ནང་ལས། སེང་གེ་བུམ་པ་འཁྲུངས་ཡོད། སེང་གེ་བུམ་པའི་ནང་ལས། སེང་གེ་མེ་ཏོག་ཤར་ཡོད། མེ་ཏོག་བུམ་པ་ཆགས་ཏེ། གནམ་དང་ཧ་ལོ་ཁོད་ཀྱི་མེ་ཏོག་བུམ་པ་ཆགས་ཏེ། ཡེ་ད་ཧ་ལོ་ཕུལ་གེ། ཤོ་མོ་ག་ལ་ག་ལ། ག་ཡི་ཚེ་འདི་རྗེ་ཤོག། ལགས་སོ་ལགས། ལགས་སོ་ལགས། ཨ་ཇོ་ཨོ་རྒྱན་དེ་སྒང་ང་ར་ཆུང་ཀུ་ཅིག་སྦེ་སྡོད་པའི་སྒང་ལས་ཀྱི་ཨ་ཇོ་ཨོ་རྒྱན་ད་ད་ལྟོ་ཡོད་པ་ནང་ལུ་རུང་འགྱུར་བཅོས་ག་ནི་མེད་པར་འདུག་མས་ལགས། བཀའ་དྲིན་ཆེ། ད་ཁྱེད་ཀྱི་ན་གཞོན་ཚུ་གིས་དེ་སྦེ་གསུང་དོ་མེན་འགྱུར་བཅོས་མེདཔ་འདི་མེན། ད་དགུན་ནང་ག་ཆུ་ར་ཁྱིམ་ཆ་གསུམ་འགྱོ་ཁ་ཡི་རྒེད་འོག་ནང་གསེར་ཕོ་རི་ཀ་བཟུམ་མ་ཟེར་ཨིན། ལགས་ལགས་ལགས། དེ་ར་འབད་རུང་ད་མ་གཞི་ལགས་ཁྱེད་ར་གིས་ཏེ་ཨ་ནི་སྦེ་ཚོར་དོ་འོང་ནི་མས། དེ་འབདཝ་ད་ང་ཡང་ར་གིས་ད་ཞབས་ཁྲ་ཉན་ལོ་སླབ་སྦེ་འབདཝ་ད་ལུ་ཏེ་དེ་སྒང་ཆུང་སུ་ཅིག་སྦེ་ཏེ་དྲནམ་ད་སུམ་ཅིག་ཁར་ལེབ་ཆི་བའི་སྒང་གིས་ད་ད་ལྟོ་གི་བར་ན་ལུ་དེ་སྦེ་ཚོར་ཡི། ནངས་པ་ལས་མཇལ་འོང་ལགས་ཞུ་གེ། ལགས་སོ། ལགས་སོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ཨ་ཇོ། སྐུ་གཟུགས་བཟང་པོ་ལགས། ག་གསུང་དོ། བདེ་ཆེན་ལྷ་མོ་ཞུ་དོ་ཨ་ཇོ། མ་ས་ལ་གི་བདེ་ཆེན་ལྷ་མོ་སྨོ་ཤིག་ལགས། ཞུ་དོ་ལགས་ཨ་ཇོ། ལགས་སོ། བདེ་ཆེན་ད་ཅི་ཉི་མ་ལྟོ་ཟ་ཡི་ག་ཉི་མ་གི། ད་ལྟོ་ཙམ་ཅིག་ཟ་ཚར་ཡི་ན་ལགས་ཨ་ཇོ། ཨིན་ན་ལགས། ཚོདམ་ག་ཤ་མོ་ཟ་ཚུགས་དོ་མེན་ན། ལགས་ཨ་ཇོ། ཚོདམ་ག་ཤ་མོ་ཟ་ཚུགས་དོ་མེན་ན། དེ་རིང་ཨེམ་ཅིག་ཁར་ཤ་མོ་ཐོན་སོ་བ་དེ་སྨོ་ཤིག་ད། ཤ་མོ་མེན་ལགས། ག་ཅི་ལོ་ཨ་ནི་ནག་ཁེ་ཟ་ཡི་ལགས་ཨ་ཇོ། ལགས་ལགས་ལགས། ནག་ཁེ་ཟཝ་ད་དེ་སུན་སུན་དགའ་དགོ་པས་མེན། དེ་བཞིན་ང་ག་ཤ་མོ་ཅིག་ཟ་སྦེ་དགའཝ་འདྲས་ཟེར་མི། དེ་བཞིན་ད་རིས་ཀྱི་དེ་གཞུང་སྒྲ་འཐེན་ནི་གི་གཞུང་སྒྲ་གི་ལས་རིམ་འདི་ནང་གོ་སྐབས་ལེན་གནང་མི་ལུ་དགའ་ཚོར་ཡོད། ཞབས་ཁྲ་འདི་ག་འདྲ་འཐེན་ནི་རེ་འགོ་བཙུགས་ཤིག་ལགས། ལགས་སོ་ལགས། ཐུང་ཀུ་ཅིག་འཐེན་གེ་སྨོ་ཨ་ཇོ། ལགས་སོ་བཏུབ་ལགས། འོ་ལགས། བཅའ་མར་གཏོགས་ཡི་ན་ཨ་ཇོ། མི་ཤེས་ལགས་ཞབས་ཁྲ་འདི་མ་པ་ར། ཁྱིམ་མི་ལགས་སྤྲོ་བ་ར་ཡོདཔ་འདྲཝ་ཅིག་འབད་བ་ཅིན་མ་ཤེས་པའི་གི་ལཱ་དང་ཏེ་མ་ཤེས་པའི་གི་དེ་མེན་མི་ས་ལགས། གཙོ་བོ་ར་སྤྲོ་བ་འདི་ར་ཏེ་ད་མ་ཞན་པར་བཞག་ཤིག་ལགས། འགོ་བཙུགས་ཤིག་ལགས། དེ་བཞིན། ལགས་སོ་ལགས། ཐུང་ཀུ་འཐེན་གེ་ལགས་ཨ་ཇོ། ཆ་རོགས་བཟང་སྤུན་ཆ་བཟང་མ་ག་ར་ལེགས་ཤོམ་སྦེ་ཉན་ཟེར་ན་ཟེར་ཞུ་དོ་ལགས། ཨ་ཤི་སི་ན་འདི་མ་ཡ་ལ། སེམས་པ་སྐྱོ་རོ་མ་བདེ་ལ་ཡ་ལ། བཀའ་དྲིན་ཆེ་བཀའ་དྲིན་ཆེ་གི་མ། ལགས་སོ་བཀའ་དྲིན་ཆེ་ལགས། ད་འབདན་ཁྱོད་ར་དགའ་བ་ཤོག་ལགས། ཁྱིམ་མི་སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། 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 སྐུ་གཟུགས་བཟང་པོ། ནཱ་གསུངས་མི་ག་ཨིན་ལགས། ང་བཀྲ་ཤིས་གཡང་རྩེ་སྟོང་ཤང་ལས་རྡོ་རྗེ་ལྷ་མོ་ཞུ་དོ་ལགས། བཀྲ་ཤིས་གཡང་རྩེ་སྟོང་ཤང་ལས་རྡོ་རྗེ་ལྷ་མོ། ཏེ་རྡོ་རྗེ་ཁྱོད་ར་སློབ་ཕྲུག་སྨོ་ག་དེ་སྦེ་སྨོ་ལགས། ང་སློབ་ཕྲུག་མེན་ལགས། སློབ་ཕྲུག་མེན། ཁྱིམ་ནང་ཨིན་ན། ཨ་ནི་སྦེ་ལྟཝ་ད་ལོ་ཆུང་ཀུ་ར་འོང་ནི་མས་ད་ལྟོ་ཨིན་ན་རྡོ་རྗེ། ལོ་འདི་ཧ་ལམ་ཅིག་མེན་ལགས། ཆུང་ཀུ་འདི་མེན་ལགས་ད་ལྟོ། ཨིན་ན་ཡང་ཀུན་ཚ་ཁྲིམས་ལྟབ་ཆུ་རེ་མེན་ན་ལགས། ཕྱག་འཕྲིན་ཐོབ་སྟེ་ལགས། བཀྲ་ཤིས་གཡང་རྩེ་སྟོང་ལྗང་ལས་སྨོ་རྡོ་རྗེ། ཨིན་ལགས། ལགས་སོ། བཀྲ་ཤིས་གཡང་རྩེ་སྟོང་ལྗང་གི་རྡོ་རྗེ་ཁྱོད་མི་མང་ལུ་ཏེ་ད་ཚ་ཁྲིམས་བཏབ་སྟེ་ར་འབད་དེ་འབད་ས་ཅིག་རུང་ལས་རིམ་ལུ་སྤྲོ་བ་དང་དང་འདོད་བསྐྱེད། དེ་གི་ནང་ལས་ཏེ་ད་རིས་ང་བཅས་ཀྱི་ལས་རིམ་འདི་ནང་ལུ་མར་གཞུང་སྒྲ་འཐེན་ནི་གི་བཀོད་ཁྱབ་འབདཝ་ད་ལུ་བཅའ་མར་གཏོགས་མི་ཉུང་སུ་ཅིག་ལས་བརྒལ་མིན་འདུག་ལགས། ག་ར་གིས་ཏེ་ཚ་གྱང་འདི་ཝའེ་ད་འབདན་གཞུང་སྒྲ་དང་འབོད་སྒྲ་འདི་ཚུ་ཉམས་ནི་མས་ཉམས་ནི་མས་ཟེར། ཨིན་རུང་ད་ལྟོ་རྡོ་རྗེ་བཟུམ་ཅིག་ལུ་བལྟ་བ་ཅིན་འདི་ཏེ་རོགས་ལུས་ནཝ་ཚཝ་གིས་གདུང་སྟེ་ར་འབད་དེ་འབད་ས་ཅིག་རུང་ལས་རིམ་ནང་ལུ་གྲལ་ཁར་གཏོགས་འབདཝ་ད་ལུ་ཏེ་ང་ར་འདི་སེམས་དགའ་ཡི་ལགས། རྡོ་རྗེ་འགོ་བཙུགས་གནང་ཤིག་ལགས་ཞབས་ཁྲ་འདི། དེ་སྦེ་བཙུགས་གནང་མི་འདི་ལུ་ལགས། ལགས་སོ། ཏེ་ད་ཡང་བཀྲ་ཤིས་ལས་ཨ་ཞང་ཨོ་རྒྱན་ནོར་བུ་གིས་ཧན་ཏོང་ཏོ་སྦེ་འཐེན་གནང་སྟེ་ཨ་ཞང་བཀའ་དྲིན་ཆེ་སེམས་དགའ་ཡི་ཟེར་ཞུ་དོ་ལགས། ཨ་ཞང་འདི་ལུ་ལགས་ཨ་ཞང་གཉེན་ཚན་འདི་ར་ཡོད་པ་ཅིན་ལགས། ལགས་སོ་ལགས། ཅིག་ཨ་ནི་ཐུང་ཀུ་ཅིག་ཕུལ་གེ་ལགས། ང་འདི་མེན་ལགས། ནཱ་མ་པ་ར་སྐད་མེད་ས་ཚ་ཁྲིམས་ཅིག་ཐོབ་སྟེ་ལགས། དེ་ར་འབད་རུང་སྤྲོ་བ་གི་ཐོག་ལས་ཐུང་ཀུ་ཅིག་ཕུལ་གེ་ལགས། རུ་འཛོམས་སྦེ་འདི་འགྱོ་མི་བཏུབ་དོ་ལགས། སྐད་འདི་མ་པ་ལས་མི་བཏུབ་པས་ལགས། ཁྱད་མེད་ཁྱད་མེད། ད་ཅི་ང་ཞུ་དོ་བཟུམ་སྦེ་ནཱ་འགྲན་བསྡུར་འབད་སའི་གི་ས་གོ་ནང་མེད་པའི་སྒང་ལས་རང་གིས་ག་ཤེསཔ་ཅིག་དང་ཏེ་རང་གིས་ག་ལྕོགསཔ་ཅིག་ཏེ་ཕྱག་ཞུ་ནི་ར་ཨིན་དོ་ཤིག་ལགས། ལགས་སོ། ལགས་སོ་འགོ་བཙུགས་ཤིག་ལགས། ཐུང་ཀུ་ཅིག་ཕུལ་གེ་མེན་ལགས། ལགས་སོ་ལགས་སོ་ལགས། ལགས་སོ་ལགས། ཨམ་ཅིག་སྦེ་བཞག་དགོ་པས་ལགས། སྐད་ཀྱིས་ར་མི་བཏུབ་པས་ལགས། ལགས་སོ། བཀའ་དྲིན་ཆེ་རྡོ་རྗེ། མ་པ་སྐད་ཀྱི་གཞི་འདི་ཨ་ནི་སྦེ་བལྟཝ་ད་ར་འདི་མེདཔ་ར་ཨིན་མེན་པས། ད་གཞན་མི་བཟུམ་སྦེ་མེན། དེ་ར་འབད་རུང་ཁྱོད་ར་ལུ་ཏེ་དགོཔ་ཅིག་འདི་འདུག། ཨ་ནི་འབདཝ་ད་ནངས་པ་ལས་ཚ་ཁྲིམས་དྲག་ཧིང་སངས་ས་སྦེ་ཏེ་ལེགས་ཤོམ་སྦེ་ར་མཇལ་ཚུགས་པའི་རེ་བ་ཡོད་དོ་ཤིག་ལགས། ལགས་སོ། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ག་གསུང་དོ། བུམ་ཐང་ལས་ཚེ་རིང་སྒྲོལ་མ་ཞུ་དོ་ལགས། བུམ་ཐང་གི་ཚེ་རིང་སྒྲོལ་མ། ཚེ་རིང་སྒྲོལ་མ་ག་ཏེ་ལས་ཨིན། བུམ་ཐང་ག་ཏེ་ལས་ཨིན་ལགས། བུམ་ཐང་ཀུར་ཅི་ཁ་ཐུག་ལས་ཨིན་ལགས་ལགས། ལགས་སོ་ལགས། ཚེ་རིང་སྒྲོལ་མ་དེ་སྒང་ཕར་ཆུ་མིག་ལས་ཅིག་ཡོད། ཏེ་ཧ་ལམ་སྐད་འདྲ་སུ་ཅིག་འདུག། ང་ཨ་ནི་ལོག་སྟེ་ར་བར་སྐབས་ཅིག་ལས་ཐོན་ར་མ་ཐོན་ལགས། ད་རིས་ཚར་ཐོན་ཐོནམ་འདྲས་ཟེར་མནོ་སྦེ་ཚར་གཅིག་ར་ཕྱད་དེ་ར་ག་ཏེ་ལས་ཨིན་ཟེར་རྩིས་ད་ཅིག་བཏང་བཏངམ་མས། འདི་དེ་ཨིན་ལགས། ནཱ་ཀུར་ཅི་ཁ་ཐུག་ལས་ཨིན་པས་སྨོ་ལགས། ང་ཆུ་མིག་གི་ཚེ་རིང་སྒྲོལ་མ་ཨིན་ལགས་ལགས། ད་ལྟོ་འདི་ནཱ་ཧེ་ཏེ་ཨིན་ལགས། ལགས་ལགས་ལགས། གནས་སྤོ་ཡར་སོངམ་མས། ཏེ་ང་མོ་མི་འདི་མ་འཛོལ་སྨོ་ཤིག་ལགས། ལགས་སོ། ཚེ་རིང་སྒྲོལ་མ་འདི་ག་ཏེ་ལས་ཕར་འཛུལ་སོངམ་ལགས། ཨ་ཙི་ཙམ་མ་གཏོགས་པར་ཧ་ལམ་འཛུལ་ལགས་ལགས། ཨ་ནི་གཞན་ད་རེས་ཡང་བཅའ་མར་མི་གཏོགས་ནི་སྦེ་ཨིན་ལགས། ང་གཅིག་ར་མིན་འདུག་པ། ཏེ་ཨ་ནི་ཆུ་མིག་གི་ཆ་རོགས་ཅིག་ཡོད་པ། ཨ་ནི་གིས་ཆུ་མིག་ནང་ལུ་རྒྱང་བསྒྲགས་དགོ་ནི་མིན་འདུག་སླབ་དེས་པ་ལགས། ཨ་ནི་བཅའ་མར་ཅིག་གཏོགས་ད་ཡི། ལགས་ལགས། ཆུ་མིག་ལུ་རྒྱང་བསྒྲགས་ལེགས་ཤོམ་སྦེ་གོ་མ་ཚུགས་ཡོད་ཟེར་མི་ཅིག་མ་གཅིག་འཕྲུལ་རིག་སྡེ་ཚན་གྱིས་ཏེ་རོགས་ད་ལྟོ་ཁོང་ཕར་ས་གོ་སོ་སོ་ནང་ལུ་ཁོང་ལྟ་རྟོག་འབད་དེ་ར་ཡོད། ཏེ་ཐོ་བཀོད་རྐྱབ་སྦེ་འབད་ཞིནམ་ད་ལུ་མགྱོགས་པ་ར་འགོ་བཙུགས་པའི་གི་ཏེ་དུས་ཅི་ཤར་འོང་མནོཝ་མས་ལགས། ཚེ་རིང་སྒྲོལ་མ་ཏེ་ཧེ་མ་ཞབས་ཁྲ་ཏེ་ར་འཐེན་ཡོད། ཆ་རོགས་འདི་ཚུ་ཏེ་ད་ཚེ་རིང་སྒྲོལ་མ་ནཱ་ལུ་གྲལ་ཁར་གཏོགས་པའི་སྒང་ལས་ཏེ་ཅིག་ཨམ་ཅིག་སླབ་བཞག་ད་པ་ཅིན་ཁོང་ཨ་ཙི་སེམས་ནང་མི་བདེ་སྨོ་ལགས། ཨ་ནི་འབདཝ་ད་ཞབས་ཁྲ་གཞུང་སྒྲ་ཅིག་འཐེན་ད་མེན་ན་ལགས། ལགས་སོ། བཏུབ་ལགས་ལགས། ད་རིས་འདི་གཞུང་སྒྲ་གི་ལས་རིམ་ཨིན་ན་ལགས། ཐུགས་བདེན་ལགས། ལགས་སོ། ཁོང་གིས་བསྟན་ད་གི་མེན་ན། ལགས་སོ་ལགས། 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 ཨེམ་ཆི་ལགས། ལགས་སོ་བཀའ་དྲིན་ཆེ་ལགས། ཚེ་རིང་སྒྲོལ་མ་ཡུན་རིངམོ་གི་རྒྱབ་ཁ་ལས་ཏེ་ལས་རིམ་ནང་ལུ་གོ་སྐབས་ཅིག་ལེན་ཞབས་ཁྲ་འདི་ཧིང་ཏོག་ཏོ་སྦེ་འཐེན་གནངམ་འདི་ལུ་དགའ་ཚོར་ཡོད། ད་ང་བཅས་ར་སླབ་ནི་ཡོད་པོ་ལགས། ཕྱི་མ་ད་ཆུ་གིས་བཤལ་ནང་མ་ད་གཏམ་གྱིས་བཤལ་ཟེར་བཞིན་གོ་སྐབས་མི་ལེན་ནི་སྦེ་ཨིན། ཏེ་དེ་ར་འབད་རུང་ཡང་ཆ་རོགས་ཅིག་གིས་སྦེ་ཏེ་ད་རྒྱང་བསྒྲགས་མི་དགོ་པས་ཟེར་བའི་གི་སྙན་ཞུ་ཅིག་འབད་གནང་ཟེར་ནི་འདི་གིས་གོ་སྐབས་ལེན་ཏེ་སྦེ་ཨིན་ལོ། ང་བཅས་ནཱ་ལས་མར་ཏེ་ལས་རིམ་འགོ་འདྲེན་འཐབ་མི་དང་གསལ་བཤད་འབད་མི་འདི་ཚུ་གིས་ནཱ་གི་ཏེ་ད་མིག་གིས་མཐོང་ས་འདི་མ་པ་ད་དེ་སྦེ་ཆད་མ་ཆདཔ་སྨོ་ལགས། ཨིན་རུང་ད་སྙན་ལུ་མ་བབས་པའི་གི་བློ་རིག་དང་ཐུགས་ཁ་ལུ་ཏེ་མ་ཆགས་པའི་གི་ལོ་རྒྱུས་རེ་བཤད་བཤདཔ་འདི་མེནམ་སོང་ལགས། མེན་ལགས། ལོ་རེ་ང་ཨ་ནི་ཀླུ་སྒྲུབ་མ་ཉན་པར་ཧ་ལམ་ཅིག་ཨ་ནི་ལགས་ལགས། སྐད་རེ་མི་བཏང་པས་ལགས། མ་པ་ལྟོ་འདི་ལགས། ལགས། ད་རིས་ཡང་ཨ་ནི་ཆ་རོགས་ཅིག་གིས་སླབ་སྦེ་ང་ལྟོ་ཅིག་ཡར་འོང་སྦེ་འདི་གི་ད་ཨ་ནི་བཅའ་མར་གཏོགས་ཡི་ལགས། ཏེ་བཅའ་མར་གཏོགས་སྦེ་དེ་ལས་གོ་སྐབས་ཡང་ཐོབ་ཅི། གནམ་མེད་ས་མེད་སེམས་དགའ་ཡི་ལགས། ལགས་ལགས། གནམ་མེད་ས་མེད་སེམས་དགའ་ནུག། ང་བཅས་ར་ག་ར་དགའ་ཏོག་ཏོ་སྦེ་སྡོད་ནི། དེ་ནང་ནངས་པ་ལས་ཏེ་གོ་སྐབས་ལེན་བཏུབ་ག་ལགས་ཚེ་རིང་། ལགས་སོ། ལགས། ནངས་པ་ལས་ང་ཨ་རྟག་ར་བཅའ་མར་གཏོགས་ཏེ་ལགས་སོ། བཀའ་དྲིན་ཆེ་ལགས། དེ་སྦེ་གསུང་གནང་མི་འདི་ལུ་དགའ་ཚོར་ཡོད། སྐུ་གཟུགས་བཟང་པོ་ལགས། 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 ཡ་ང་ལྟ་བ་ཅིན་ད་རྡོ་གཅལ་ལ་ཡི་རྩ་བ་ལས་པག་པག་སྡོད་མི་ནུག་ལགས། དེ་ལས་ཞུ་དོ་ལགས། ལགས་སོ་ལགས། ག་གསུང་དོ། ད་ཞུ་མི་འདི་འབད་བ་ཅིན་སེམས་རྟོགས་ཁ་གི་ཨ་ཞང་ཨོ་རྒྱན་བསྟན་འཛིན་ར་ཨིན་མས་ལགས། ད་རིས་འདི་ཨ་ནི་སྦེ་ལྟཝ་ད་ང་ད་ད་ལས་ར་དམ་ཆོས་ཀྱི་ཞབས་ཁྲ་ཅིག་ཡོད་པོ་ལགས། ང་བཅས་ར་དབང་བཞི་ཟེར་མི་ཅིག་ནཱ་གིས་གསན་གསནམ་འོང་སྨོ་ལགས། ཨ་ནི་ལའིན་འདི་ཕར་ལས་ཚུར་ལེགས་ཤོམ་ཅིག་མིན་འདུག་ལགས། ག་དེ་སྦེ་ཨིན་ན་སྨོ་ལགས། ད་ནཱ་ལས་ཀྱི་སྐྱོན་མེན་པས་མས་ལགས། ནཱ་གི་སྐྱོན་འབད་བ་ཅིན་ཏེ་རུང་མར་ལས་གྲལ་ཁར་ཏོག་ཙི་ཅིག་ག་ར་དང་གཅིག་ཁར་ལུ་ཅོག་ར་གཅིག་སྦེ་ར་སྡོད་འོང་། གཞན་མི་དང་གཅིག་ཁར་ཧིང་སངས་ས་སྦེ་གོ་ཡི། ད་ལྟོ་ནཱ་དང་གཅིག་ཁར་ལུ་འབད་བ་ཅིན་འདི་ཏེ་ཙར་ཙུར་ཅིག་དེ་ར་སླབ་སྟེ་ང་ནཱ་ཞུ་གེ་མ། སེམས་རྟོགས་ཁ་ལས་ཐོན་ཞིནམ་ད་ཡར་རྡོ་གཅལ་ལ་ཡི་རྩ་བ་ལས་པག་ཤུགས་འདྲེན་ནུག་ཨིན་ལགས། མེན་ལགས། ཆབ་ཆབ་བཟུམ་སྦེ། ཙོག་ཅིག་སླབ་ནི་འདུག་སྨོ་ལགས། ཨིན་པས་ཨིན་པས་ལགས། ད་ལྟོ་བཟུམ་ཅིག་འབད་བ་ཅིན་ཧིང་སངས་ས་སྦེ་ག་ཨིན་ཨ་ཞང་ཨོ་རྒྱན། ད་ལྟོ་ང་ལྟ་བ་ཅིན་ཨ་ནི་སྦེ་ཧིང་སངས་ས་འོང་བའི་གི་ཀོ་ལྕགས་བེང་ག་ནུག་ཅིག་འདུག་ལགས། ཕྲང་ཕྲང་ས་ར་ཞབས་ཁྲ་འཐེན་ནི་གོ་སྐབས་འདི་ཕུལ་ད་གེ་ལགས། ལགས་སོ་ལགས་སོ། ལགས་སོ། ལགས་སོ། ཏེ་ད་ཅི་དོ་ཡ་སི་ཏེ་ཨ་ད་ཐེངས་ཅིག་ཕུལ་གེ་ལགས། ལགས་སོ་ལགས་སོ་ལགས། ཨ་ནི་ས་གོ་ཅིག་ནང་ལུ་བཞུགས་སྦེ་ཐོན་པ་ཅིན་དྲག་ནི་བཟུམ་ཅིག་འདུག་ལགས། ཕར་ཚུར་ལྟཝ་ད་ཙག་ཙིག་ཅིག་སླབ་དོ་བཟུམ་སྦེ། ཡ་ལགས་སོ་ལགས་སོ་ལགས། ཨ་ནི་ས་གོ་ཕར་ཚུར་ལྟ་གེ་ནོ། ལགས་སོ་ལགས། ས་གོ་ཚུར་རུང་ནེམ་ཅིག་ར་མེན་སྨོ་ཤིག་ལགས། མ་པ་ཨིན་པས་ལགས། ད་རིས་ཨ་ནི་མ་པ་ལ་ལུ་ཅིག་ནང་ལུ་ཡོངས་འབྲེལ་གྱི་ཨ་ནི་ཨ་ནི་ཅང་མ་ཏོག་གོ་མེན་སྨོ་ལགས། ཨིན་པས་ལགས་ཞུ་གེ། ད་ལྟོ་འདི་ཨིན་པས་ལགས། ནཱ་གི་ཨ་ནི་ད་ལེགས་ཤོམ་སྦེ་གོ་ར་མི་ཚུགས་པས་ལགས། ཨ་ནི་འབདཝ་ད་ལུ་གཉེན་ཚན་ལགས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 ། བཀའ་དྲིན་ཆེ་ཨ་ཞུ་གེ། དེ་སྦེ་གཟིགས་གནང་མི་འདི་ལུ་ལགས་སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ནཱ་གི་ངོ་སྤྲོད་ཅིག་གསུངས་ཤིག་ལགས་དང་པ་ར། མོང་སྒར་ན་རང་ལས་སངས་རྒྱས་ལུ་ཞུ་དོ་ལགས། མོང་སྒར་ན་རང་གི་སངས་རྒྱས་འོང་འདི་ག་ཅི་མཛད་དོ་ད་ནཱ་ལུ་སངས་རྒྱས། ཡོད་ཡོད་ལགས། ད་ཉིནམ་ཤར་སྦེ་ཁྱིམ་ནང་ར་སྡོད་ཡི་ལགས་ལུ་སྦེ། ལགས་ལགས། ནམ་རྒྱུན་འབད་བ་ཅིན་ཉིནམ་ཤར་ད་ཕྱི་ཐོན་ཉིནམ་སོང་དགོ་ཅེས་མནོ་བ་བྱ་འདི་འདི་ད་ཅི་ཅིག་མིན་འདུག་སྨོ་ཤིག་ལགས། མེན་མེན་ལགས། ལགས་སོ་ལགས། ད་ཁྱིམ་མི་ལས་ཡར་ཁྱིམ་ནང་བཞུགས་འབད་ཞིནམ་ད་ད་ཅི་ལས་གཞུང་འབྲེལ་གྱི་གླུ་གཞས་ཅིག་ཀྲིག་ཀྲི་སྦེ་གྲ་སྒྲིག་རྐྱབ་བཞག་བཞགཔ་འོང་ག་མི་ཤེས། འགོ་བཙུགས་ད་ཤིག་ལགས། གཞུང་འབྲེལ་འདི་མེན་པ་ལགས། ཨ་ནི་ད་ཨ་ནི་ག་ཅི་ལོ་རྒྱང་བསྒྲགས་དང་པ་གི་ནམ་བར་ཅིག་ཕོན་ནམ་བར་ཅིག་ལེན་དགོ་པས་ཟེར་མནོ་ལགས། ཏེ་ད་ཨ་ནི་གསརཔ་འདི་ཚུ་གིས་འདི་ཏེ་ཁ་ཙ་ཉིནམ་གཉིས་གསུམ་ཅིག་ལུ་ར་ང་གིས་ཞུ་ཡི་པ་ལགས། ད་རྒྱང་བསྒྲགས་དང་པའི་ནམ་བར་ཅིག་དགོ་པས་ཟེར། འདི་ད་ནམ་བར་མེད་ཟེར་ཨ་ནི་སྦེ་གསུངས་མི་པ་ལགས། ཡ་ལགས། ཨ་ནི་འདི་ཏེ་ད་ནཱ། ལགས་སོ། ལུ་སྦེ་སངས་རྒྱས་འདི་ང་བཅས་ར་ད་ཅི་སླབ་དོ་བཟུམ་སྦེ་ཨིན་ལགས། ནཱ་མ་ད་ཏེ་ཕྱི་མ་ད་ཆུ་གིས་བཤལ་ནཱ་མ་ད་གཏམ་གྱིས་བཤལ་ཟེར་དོ་བཟུམ་སྦེ་ང་ར་བཟུམ་ཅིག་ར་འབད་དེ་འབད་ས་ཅིག་རུང་ཏེ་ནཱ་ད་རྒྱང་བསྒྲགས་གཉིས་པ་ནང་གི་བཟུམ་ཅིག་འབད་བ་ཅིན་ཏེ་ཀྲིག་ཀྲི་སྦེ་ཤེས། མ་པ་ཏེ་ད་ས་གོ་འདི་ནང་ལུ་འབད་བའི་སྒང་ལས་གཞན་ག་དེ་སྦེ་སླབ་མི་ཤེས་པས་སྨོ་ལགས། མ་གོ་བའི་ཐ་མ་གོ་བའི་དུས་ཐོན་ཟེར་སླབ་དོ་བཟུམ་སྦེ་ང་བཅས་ཀྱིས་ཤེས་དགོཔ་འདི་ཁག་ཆེ། དེ་ར་འབད་རུང་ད་ཡར་གྱི་བཟུམ་ཅིག་ར་འབད་རུང་ནཱ་གི་ཏེ་ཨང་གྲངས་འདི་ཚུ་ག་དེ་སྦེ་སེམས་ཁ་ལུ་ཡོད་ག་ལགས། ནཱ་གི་བཟུམ་ཅིག་ར་འབད་རུང་ཡར་གྱི་འདི་ཏེ་ཨང་གྲངས་ག་ར་སེམས་ཁར་འོང་ཟེར་མནོ་སྦེ་ནཱ་གི་ཐུགས་བསམ་དེ་སྦེ་བཞེསཔ་འདྲཝ་ཅིག་འབད་བ་ཅིན་ཏེ་ཏེ་ཨ་ཙི་ཙི་འཛོལ་བ་ཨིན་ལགས། དེ་ཨིན་རུང་ད་དང་ཅིག་ཁར་ཅིག་གིས་དགོ་པས་ཟེར་སླབ་སྦེ་ང་ར་གིས་ནཱ་ལུ་ཐོ་བཀོད་རྐྱབ་རྐྱབ་ཅིག་འདུག། ང་ནཱ་ལུ་ཞུ་གེ་མེན་བཏུབ་ག་ལགས། ལ་ལུ་ཅིག་ཏེ་ད་ནཱ་བཟུམ་སྦེ་མ་མཁྱེན་མི་འོང་ག་མི་ཤེས་པ་ལགས། ལགས་སོ་ལགས་སོ། ཨ་ནི་འབདཝ་ད་སྨོ་ལགས། ད་ལགས་ལགས། ད་ལྟོ་ཞབས་ཁྲ་འཐེན་ནི་གི་ཏེ་དུས་ཚོད་འབད་འབད་ནི་འདི་གིས་ང་ལྟ་བ་ཅིན་མར་ལས་བརྒྱུད་འཕྲིན་གོ་སྐབས་ལེན་མི་བཏུབ་པ་ལགས། ནཱ་རྒྱང་བསྒྲགས་གསན་ཏེ་ར་བཞུགསཔ་འདྲཝ་ཅིག་འབད་བ་ཅིན་ང་ཨ་ནི་ལས་རིམ་འདི་མཇུག་བསྡུ་སྦེ་འབད་ཞིནམ་ད་ལུ་ཏེ་དྲན་གསོ་སྦེ་ནཱ་ལས་མར་ཕུལ་ད་གེ་བཏུབ་ག་ལགས། བཏུབ་བཏུབ། ལགས་ལགས། ད་ལྟོ་བཟུམ་ཅིག་འབད་བ་ཅིན་ད་མགྱོགས་སུ་ཅིག་སྦེ་སླབ་དགོ། ཨ་ཞང་ཨོ་རྒྱན་ནོར་བུ་དང་དེ་ལས་ཨ་ཞང་ག་ཅི་ལོ་ཕོ་རྒནམ། ལགས་ལགས། ལུ་སེང་གེ། ནཱ་ལུ་ཨའུ་ངེ་རུ་དེ་ལས་ཞབས་ཁྲ་འཐེན་ནི་ཡོད་པ། ཁོ་ལགས་དགོངསམ་མ་ཁྲེལ་ལགས། ད་ལ་ལུ་ཅིག་གིས་ཏེ་ཞབས་ཁྲ་འཐེན་ནི་གི་ལས་རིམ་ནང་ལས་མར་ཁ་འཐེན་གྱི་ལས་རིམ་བཟུམ་སྦེ་འགྱོ་དོ་འབདཝ་ད་ལུ་ཏེ་མར་ལས་ད་རུང་བརྒྱུད་འཕྲིན་གནང་མི་མར་སྒུག་སྡོད་མི་ལེ་ཤ་ཡོད་འབདཝ་ད་ལུ་ཏེ་ཨ་ཙི་རེ་སེམས་བསད་དགོ་པའི་ཐོན་སོངམ་མས་ལགས། ག་ར་གིས་དེ་ར་འབད་རུང་ཏེ་ཚར་གཅིག་དགོངསམ་ཁྲེལ་ཏེ་ར་འབད་རུང་ལོག་སྟེ་མར་ཏེ་ཐུགས་རྗེ་ཅིག་གནང་སྦེ་འབད་ཞིནམ་ད་ལུ་ཏེ་ད་དེ་ནང་ལུ་དགོངསམ་ཁྲེལ་ཏེ་མ་དགའཝ་འདི་ཏེ་ཐུགས་ཁར་ལུ་མེད་ན་སྨོ་ཟེར་མནོ་བའི་གི་རེ་བ་ཡོད། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ལགས་ལགས། ད་ཏེ་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་2་ཕྱེད་དེ་གི་སྦེ་སྐར་མ་53་དེ་ཅིག་བརྡུང་སྟེ་གི་སྦེ་འདུག། ལས་རིམ་འདི་ནང་ལུ་གྲལ་ཁར་གཏོགས་ནི་གི་དོན་ལུ་ཏེ་བརྒྱུད་འཕྲིན་གནང་མི་དོ་རུང་གཉིས་དེ་ཅིག་འདུག་ལགས། ཁོང་ལུ་གོ་སྐབས་འདི་ཕུལ་གེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། གསུང་མི་ག་ཨིན་ལགས། ང་ནཱ་བསམ་གྲུབ་ལྗོངས་མཁར་ནར་ཕུ་ལས་རིག་འཛིན་པདྨ་ཞུ་དོ་ལགས། རིག་འཛིན་པདྨ་བསམ་གྲུབ་ལྗོངས་མཁར་ནར་ཕུ་ལས་ཨིན་པས་སྨོ་ལགས། ཨོ་ལགས། ག་ཅི་ར་མཛད་དོ་རིག་འཛིན། ཨེ་ལགས་ད་ནཱ་བ་དེ་ལགས་ཅིག་ལས་བ་དེ་ཡ་དེ་ལོ། ལགས་སོ་ལགས། རྒྱང་བསྒྲགས་ནང་ཧེ་མ་ལས་གོ་སྐབས་ལེན་ནི་ཡོད་ག་ལགས། མེད་ལགས། ཐེངས་ཐེངས་སྐབས་ཙམ་ཅིག་བཅའ་མར་གཏོགས་དོ་ལགས། ལགས་ལགས། ཞབས་ཁྲ་ནང་ཡོད་དོ་བཟུམ་སྦེ་རྒྱ་ལམ་རྒྱ་ལམ་གྱི་ཨ་ཞེ་བཟུམ་སྦེ་འོང་ནི་མས་སྨོ་ལགས། ལགས་སོ། རིག་འཛིན་ཏེ་ཞབས་ཁྲ་ནང་ལུ་གོ་སྐབས་ལེན་གནང་མི་འདི་ལུ་དགའ་ཚོར་ཡོད། དེ་གི་ནང་ལས་ད་རིས་བཟུམ་ཅིག་འབད་བ་ཅིན་འདི་གཞུང་སྒྲ་ཐོན་ནི་གི་ལས་རིམ་འབདཝ་ད་ལུ་ཨ་རྟག་འབད་བ་ཅིན་ཉུང་སུ་ཅིག་ཨིན། དེ་འབདཝ་ད་རིས་འདི་གནམ་མེད་ས་མེད་གྲལ་ཁར་གཏོགས་མི་འོང་འབདཝ་ད་ལུ་ཏེ་ད་ཙི་ཙི་བློ་བདེ་སེམས་ཡང་དགའ་ཡི་ལགས། རིག་འཛིན་གྱིས་དེ་གི་གྲལ་ཁར་གཏོགས་གནང་མི་འདི་ལུ་ཏེ་དགའ་ཚོར་ལོགས་སུ་སྦེ་ར་ཡོད། ནཱ་གི་གཞུང་སྒྲ་འདི་ག་ཅི་ར་ཏེ་འཐེན་གནང་ནི་ཨིན་རུང་འགོ་བཙུགས་ཤིག་ལགས། ལེགས་པས་ལགས། ང་འདི་ཞབས་ཁྲ་གཞུང་སྒྲ་འཐེན་ནི་འདི་བཅའ་མར་གཏོགས་དོ་མེན་པ་ལགས། ཨ་ནི་ང་བཅས་ནཱ་གླུ་སྒྲུབ་འདི་དགོ་ནི་འདི་དགོ་ཡི་སྨོ་ལགས། དེ་འབདཝ་ད་ཨིན་ན་ལགས་ཨ་ནི་རྡོག་ཅིག་རྡོག་ཅིག་སྦེ་ཨ་ནི་བཟུམ་དགོ་ནི་ཅིག་ལགས། ཨ་ནི་ཞུ་ནི་འདི་བཅའ་མར་གཏོགས་ལགས། ལགས་སོ་ལགས། ད་མ་པ་དང་ཅ་དེ་བཟུམ་གྱི་དཀའ་ངལ་ཅིག་ཐོན་འཕྲུལ་སྡེ་ཚན་ནང་ལུ་ཞུ་འབདཝ་ད་ལུ་ཅིག་འདི་ཨ་ནི་འདུག་པ་ལགས། ཁ་ཙ་ཁ་ཉིནམ་ཅིག་ཁ་ལས་ར་ང་བཅས་ནཱ་གནམ་ངན་སུ་ཅིག་སྦེ་ད་ད་རིས་བཟུམ་ཅིག་ར་འབད་བ་ཅིན་འདི་ཉིམ་ཤར་འདུག། དུས་ཚོད་ཅིག་ཁ་ལས་མར་ཏེ་ཆརཔ་ཡང་ཤུགས་སྦེ་རྐྱབ་ག་ཏེ་གུ་ཏེ་མེད་པར་ལས་མར་རླུང་མ་ཡང་འཕུ་སྟེ་སྦེ་འབད་བ་སྨོ་ལགས། ཨོ་ལགས། ཨ་ནི་ཚུ་གིས་ཡང་ཏེ་ཨ་ཙི་རེ་ཏེ་ང་བཅས་ར་གི་ད་ཆརཔ་ཆརཔ་ཤུགས་སྦེ་རྐྱབ་འབདཝ་ད་གློག་མེ་གི་ཏེ་ཨ་ནི་འགྱོ་དོ་བཟུམ་སྦེ་ད་ང་བཅས་རྒྱང་བསྒྲགས་ཀྱི་བརྒྱུད་ལམ་འདི་ཚུ་ལུ་ཡང་ཨ་ཙི་རེ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཨིན་རུང་ཡང་ཏེ་ནཱ་གིས་གསུང་ཚད་ཅིག་འདི་ད་རུང་ད་ལྟོ་ཏེ་གསུངས་བཞག་སྦེ་ད་ལྟོ་ར་སེལ་ཚུགས་ག་ཟེར་བ་ཅིན་འདི་ཏེ་ལཱ་ཁག་རྐྱབ་དོ་འོང་སྨོ་ལགས། དེ་འབདཝ་ད་རུང་འཕྲུལ་རིག་སྡེ་ཚན་གྱི་ཁ་ཐུག་ལས་ཐོ་བཀོད་སྦེ་ཁོང་ར་གིས་མི་ངོམ་ར་ལོགས་སུ་སྦེ་བཏོན་སྦེ་འབད་ཞིནམ་ད་ལུ་ཏེ་ད་ཅོག་ཅོག་ཅིག་དང་ཅ་ཅོག་ཅིག་ག་ཏེ་དྲག་དྲག་ཏེ་ག་ཏེ་འགྱོ་འགྱོ་སྦེ་ཏེ་དེ་སྦེ་ཕྱག་ཞུ་སྟེ་བཏུབ་པ་ལགས། ལགས་སོ་བཀའ་དྲིན་ཆེ། ལགས་སོ་བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ཡང་བསྐྱར་དུ་སེམས་རྟོགས་ཁ་ཨ་ཞང་ཨིན་ལགས། ལགས་སོ་ཨ་ཞང་གིས་ད་འབདན་ད་ལྟོ་བཟུམ་ཅིག་འབད་བ་ཅིན་ནཱ་འདི་ཧིང་སངས་ས་འདུག། ནཱ་ལས་སྐྱོན་མེན་པས་སྨོ་ལགས། ཨ་ནི་རྔ་ཅིག་འབད་མི་ཅིག་ཡོད་མེན་ན་ལགས། ཨོ་ཨོ་ལགས། ལགས་སོ་ཨ་ནི་མེན་ལགས། ཀོར་ཀོར་ཀོར་ཅིག་གིས་ད་ནི། ལགས་ལགས་ལགས་ལགས། ནཱ་གིས་ཚ་དེམ་ཅིག་བཏབ་ཆོག་མས། ཨིན་མོ་ནི་མས་སྨོ་ལགས། ལགས་སོ་ལགས། ཨ་ཞང་གིས་ད་མཇུག་བསྡུ་བསྡུ་བཏང་ད་ལགས། ད་རིས་ཀྱི་ལས་རིམ་འདི་ལགས་གོ་སྐབས་འདི་ནཱ་ལུ་ཕུལ་ད་གེ་ལགས། ད་མཇུག་ཨིན་མས་ག་ལགས། ད་མཇུག་སྦེ་བཞག་དགོ་པས་ལགས། ཆུ་ཚོད་2་དང་སྐར་མ་50་ཨིན་ན་ལགས། དྲུག་ལྷག་ཅིག་འདུག། ལགས་སོ་ཐུང་ཀུ་ཅིག་ཕུལ་གེ་ལགས། ལགས་སོ་ལགས། ལགས་སོ། འགྲོ་ པའི་ལ་བདེ། ཆེ། བཀྲ་ཤིས་ སྒོ་མོ་ ལ་སོང་ཡ་མ་རྒྱ་ལ་བུ་ཁྲི་ལས་ཀྱི་ཆགས་པ་ལ་ཅི་སོང་ཡ། ལགས་སོ་ལགས། ལགས་སོ་བཀའ་དྲིན་ཆེ་ཨ་ཇོ་གིས། ད་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཞབས་ཁྲ་འབད་ཚེ་འདི་ཏེ་དང་པ་ཚུན་ཏེ་ཚོགས་པའི་ཚོགས་གླུ་འདི་དར་སོཔ་མས། དེ་འབདཝ་ད་ཨ་ནི་བཟུམ་གྱི་རིགས་ལུ་གཞུང་སྒྲ་ཟེར་བའི་གི་མིང་འགོ་དང་པ་ར་ཏེ་ད་ལྟོ་ནཱ་གིས་འཐེན་མི་འབྲུག་པའི་སྤུ་ན་བདེ་ཆེན་ཟེར་བའི་གི་ཞབས་ཁྲ་འདི་གི་ཤུལ་ལས་སྦེ་ཏེ་དེ་སྦེ་ད་ལྟོ་མིང་ཡང་དེ་སྦེ་ཐོབ་ཐོབ་ཨིནམ་འདི་ཏེ་ང་བཅས་ཀྱིས་ནཱ་ལས་མར་གཞུང་སྒྲ་གི་ལས་རིམ་ནང་ལུ་བཤད་པ་དང་གཅིག་ཁར་བཅས་སྦེ་ཕུལ་ཡི་སྨོ་ཤིག་ལགས། ད་ལྟོ་བཟུམ་ཅིག་ར་འབད་རུང་དྲན་གསོ་བཟུམ་ཅིག་སྦེ་ཕུལ་བཞག་པས། གནམ་མེད་ས་མེད་དགའ་ཚོར་ཡོད་ཡོད་ལགས། བཀའ་དྲིན་ཆེ་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ། རྒྱང་བསྒྲགས་ཁང་ནང་ལུ་ཆུ་ཚོད་གཅིག་དང་གོང་མ་ཁྲི་ཆུ་ཚོད་2་དང་སྐར་མ་58་ལྷགཔ་ཅིག་འདུག་སྟེ་སྦེ་འདུག། གཞུང་སྒྲ་འཐེན་ནི་གི་ལས་རིམ་འདི་དེམ་ཅིག་སྦེ་མཇུག་བསྡུཝ་ཨིན་ལགས། ལས་རིམ་ནང་ལུ་གྲལ་ཁར་གཏོགས། དང་ཕུ་གི་ཏེ་ང་བཅས་ར་སྔོན་བྱོན་རྒྱལ་བ་གོང་མའི་གི་གསུང་དང་ཕམ་ལྟོ་རིགས་ཅན་འདི་ཚུ་གི་ཏེ་ཤུལ་བཞག་གཞུང་སྒྲ་གི་གླུ་གཞས་འདི་ཚུ་ག་ར་གིས་སྤྲོ་བ་དང་དང་འདོད་བསྐྱེད་དེ་སྦེ་འཐེན་གནང་མི་འདི་ལུ་དགའ་ཚོར་ཡོད་ཟེར་ཞུ་གེ། ད་ཏེ་ཆུ་ཚོད་3་གྱི་མཐའ་འཁོར་གྱི་ལས་རིམ་འདི་འབད་བ་ཅིན་དུས་ཡུན་དུམ་གྲ་ཅིག་ལས་ཤོང་། ཏེ་མ་ཞུ་བའི་གི་ཧེ་མ་ལུ་ད་ང་བཅས་ར་ཟླ་ཕོག་ས་ལས་ཤ་བཀྲ་ཟེར་བའི་གི་དཔེ་བཟུམ་སྦེ་ད་ཅི་ཏེ་ཕར་གྱི་ཐང་རོང་གི་སངས་རྒྱས་དབང་འདུས་ཀྱི་ད་རྒྱང་བསྒྲགས་དང་པ་ནང་གི་ཏེ་ད་ཨང་གྲངས་ཅིག་ག་དེམ་ཅིག་སྦེ་ནཱ་ལས་ཕར་ནཱ་ལས་མར་ཏེ་གསལ་བསྒྲགས་འབད་ཚུགསཔ་འདྲཝ་ཅིག་འབད་བ་ཅིན་ཟེར་བའི་གི་ཏེ་འདོད་པ་ཅིག་དེ་སྦེ་བསྐྱེད་བཞག་སྟེ་ལགས། ཨ་ནི་གི་དོན་ལུ་ཏེ་ད་སངས་རྒྱས་དབང་འདུས་རྐྱངམ་ཅིག་མེན་པར་གཞན་ཡང་ཡོདཔ་འདྲཝ་ཅིག་འབད་བ་ཅིན་ལགས། ང་བཅས་རྒྱང་བསྒྲགས་གཉིས་པ་གི་འདི་ཏེ་ད་ག་ར་གིས་མཁྱེན་དོ་འོང་། རྒྱང་བསྒྲགས་དང་པ་ནང་གི་བཟུམ་གྲལ་ཁར་གཏོགས་ནི་གི་དོན་ལུ་འབད་བ་ཅིན་ལགས། ཀླད་ཀོར་23351། དགོངསམ་མ་ཁྲེལ། ཀླད་ཀོར་233528་ཀླད་ཀོར། ལོག་སྟེ་ར་ཚར་ཞུ་གེ་ལགས། ཀླད་ཀོར་233528་ཀླད་ཀོར་ལགས། གཅིག་འདི་ཨ་ནི་ཨིན་པས། དེ་ལས་གཅིག་འབད་བ་ཅིན་དེ་ལས་གཞན་མི་འདི་འབད་བ་ཅིན་ལགས། ཀླད་ཀོར་2335281་ལགས། ཡར་ལས་མར་ཏེ་ཀླད་ཀོར་23352་ཅོག་ར་གཅིག་སྦེ་འབད་ཞིནམ་ལས་མར་མཇུག་གི་81་འདི་རྐྱངམ་གཅིག་ཏེ་སོང་ནི་ར་ཨིན་པས་ལགས། གཅིག་འབད་བ་ཅིན་80་གཅིག་81་ཨིན་པས་ལགས། དེ་ལས་བཀྲ་ཤིས་བརྒྱུད་འཕྲིན་ནང་ལས་འབད་བ་ཅིན་7719304་ལགས། 7719304་ལགས། དེ་ལས་བཀྲ་ཤིས་བརྒྱུད་འཕྲིན་གྱི་ཏེ་ཨང་གྲངས་གཞན་མི་འདི་འབད་བ་ཅིན་ཡང་ཅོག་ར་གཅིག་སྦེ་ར་ཨིན་ལགས། ད་ཅི་འབྲུག་བརྒྱུད་འཕྲིན་གྱི་བཟུམ་སྦེ་ར་ཡར་ལས་མར་77193་ཚུན་ཚོད་ཅོག་ར་གཅིག་སྦེ་འོང་ཞིནམ་ལས་ཏེ་མར་མཇུག་གི་ནང་ལུ་41་བཙུགས་ནི་ར་ཨིན་ལགས། ལོག་སྟེ་ར་ཚར་གཅིག་ཞུ་གེ་ལགས། འབྲུག་བརྒྱུད་འཕྲིན་གྱི་ཨང་གྲངས་གཉིས་པ་འདི་འབད་བ་ཅིན་ཀླད་ཀོར་233528་ཀླད་ཀོར། ཀླད་ཀོར་233528་ལགས། དེ་ལས་བཀྲ་ཤིས་བརྒྱུད་འཕྲིན་གྱི་ཨང་གྲངས་གཉིས་པ་འདི་འབད་བ་ཅིན་7719304་ཀླད་ཀོར། 7719304་41་ཨ་ནི་ཅིག་ཨིན་པས་ཟེར་ཞུ་ནི། ཆུ་ཚོད་3་ཁྲིག་ཁྲི་བདུན་དེ་སྦེ་འདུག་ལགས། ད་རིས་ཀྱི་ཏེ་ད་ལས་རིམ་གྱི་ཐོག་དང་འཁྲིལ་ཏེ་གིས་སྦེ་མཐའ་འཁོར་གྱི་ལས་རིམ་བསྐྱར་ཞུ་འདི་འབད་བ་ཅིན་གཞལམ་སྒང་རྫོང་ཁག་ནང་ལུ་ཚུད་དེ་ཡོད་པའི་རི་དྭགས་སྲུང་སྐྱོབ་ཀྱི་ས་གོ་ཚུ་གི་སྐོར་ལས་ལས་རིམ་བཟོ་སྟེ་ཡོད་མི་འདི་གསན་གནང་། སྲོག་ཆགས་ཀུན་གྱི་གཞི་རྟེན་རང་བཞིན་མཐའ་འཁོར་གནས་སྟངས་ཟེར་བའི་བརྗོད་དོན་གྱི་ཐོག་ལུ་བདུན་ཕྲག་མཐའ་འཁོར་གྱི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ས་གནས་ཐེམ་ཐད་ཀ་ལས་ཕར་རྒྱང་བསྒྲགས་ཀྱི་ལས་རིམ་སྙན་གསན་ཞུ་མི་ག་ར་ལུ་ལས་རིམ་བཟོ་སྟེ་རྒྱང་བསྒྲགས་ཞུ་མི་འཇམ་དཔལ་རྒྱལ་མཚན་གྱིས་སྐུ་གཟུགས་བཟང་པོ། བདུན་ཕྲག་འདི་གི་མཐའ་འཁོར་གྱི་ལས་རིམ་ནང་ལུ་གཞལམ་སྒང་རྫོང་ཁག་ནང་ལུ་ཆགས་ཏེ་ཡོད་པའི་སྲུང་སྐྱོབ་ས་ཁོངས་ཚུ་གི་སྐོར་ལས་ལས་རིམ་ཅིག་གསན་ཚུགས་ཟེར་ཞུ་ནི། མ་འོངས་མངོན་གཟིགས་ཅན་མི་དབང་འབྲུག་རྒྱལ་བཞི་པ་མཆོག་གི་ཐུགས་ཀྱི་དགོངས་བཞེད་ལྟར་དུ་རྒྱལ་ཁབ་ཡར་རྒྱས་ཀྱི་དོན་ལུ་རང་བཞིན་གནས་སྟངས་ཀྱི་ཐོན་ཁུངས་ཚུ་ཐོ་མ་ཕོགཔ་སྦེ་དུས་ནམ་ར་འབད་རུང་རྒྱལ་ཁབ་ནང་ལུ་ནགས་ཚལ་གྱི་ཁྱབ་ཚད་60%་ལས་མ་ཉུངམ་སྦེ་བཞག་ནི་གི་དོན་ལུ་ནགས་ཚལ་བདག་འཛིན་འཐབ་སྟེ་སྲུང་སྐྱོབ་ཀྱི་ས་གོ་ཚུ་ཡང་ལེ་ཤ་ར་ངོས་འཛིན་འབད་དེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་རྫོང་ཁག་21་ཡོད་པའི་གྲས་ལས་གཞལམ་སྒང་རྫོང་ཁག་འདི་ནགས་ཚལ་གྱི་ཁྱབ་ཚད་མཐོ་ཤོས་ཡོད་པའི་རྫོང་ཁག་ཅིག་ཨིནམ་ད་རྒྱལ་ཁབ་ནང་གི་སྲུང་སྐྱོབ་ས་གོ་10་ཡོད་ས་ལས་གསུམ་རྫོང་ཁག་འདི་ནང་ཚུད་དེ་ཡོདཔ་ཨིན། དེ་ཚུ་ཡང་རྒྱལ་འཛིན་མ་ནས་རྒྱལ་ཡོངས་གླིང་ག་དང་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་དེ་ལས་ཕུན་སེང་ལ་རྒྱལ་ཡོངས་གླིང་ག་ཚུ་ཨིནམ་ད་གླིང་ག་དེ་ཚུ་ནང་ལུ་ཤིང་དང་མེ་ཏོག་སེམས་ཅན་དང་བྱ་རིགས་ཅི་རིགས་སྣ་ཚོགས་སྦེ་ཡོདཔ་ཨིན། ཏེ་གཞལམ་སྒང་རྫོང་ཁག་ནང་ལུ་སྲུང་སྐྱོབ་ཀྱི་ས་གོ་གསུམ་ཚུད་པའི་གི་ནང་ལས་དང་པ་ར་རྒྱལ་ཡོངས་མ་ནས་རྒྱལ་ཡོངས་གླིང་ག་འདི་ཨིན། རྒྱལ་འཛིན་མ་ནས་རྒྱལ་ཡོངས་གླིང་ག་འདི་རྒྱལ་ཁབ་ཀྱི་ལྷོ་དབུས་ཕྱོགས་ཁ་ཐུག་ལུ་སའི་རྒྱ་ཚད་ཀི་ལོ་མི་ཊར་1057་གྲུ་བཞི་སྦེ་པདྨ་དགའ་ཚལ་དང་གཞལམ་སྒང་གསར་སྤང་རྫོང་ཁག་གི་ས་ཁོངས་ཚུ་ནང་ཚུདཔ་ཨིན། གླིང་ག་འདི་གི་ནུབ་བྱང་ཁ་ཐུག་ལུ་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་དང་ལྷོ་ནུབ་ཁ་ཐུག་ལུ་ཕིར་སུ་རི་དྭགས་ས་ཁོངས། དེ་ལས་བྱང་གཡུས་ཁ་ཐུག་ལུ་ཕུན་སེང་ལ་རྒྱལ་ཡོངས་གླིང་ག་དང་ཤར་ལྷོ་ཁ་ཐུག་ལུ་ཇོ་མོ་གཙང་ཁ་རི་དྭགས་ས་ཁོངས་ཚུ་གིས་བསྐོར་ཏེ་རྒྱལ་ཁབ་ནང་ལུ་རི་དྭགས་ས་ཁོངས་སྲུང་སྐྱོབ་ཀྱི་ལྟེ་བ་ཁག་ཆེ་ཏོག་ཏོ་ཅིག་ཨིན། དེ་མ་ཚད་རྒྱལ་འཛིན་མ་ནས་རྒྱལ་ཡོངས་གླིང་ག་གི་ལྷོ་ཁ་ཐུག་ལུ་རྒྱ་གར་མ་ནས་རྒྱལ་ཡོངས་གླིང་ག་དང་མཚམས་འབྲེལ་འབད་དེ་ཡོདཔ་ལས་རྒྱལ་ཁབ་ནང་ལུ་རྒྱལ་ཡོངས་གླིང་ག་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི། མ་གཞི་རྒྱལ་འཛིན་མ་ནས་རྒྱལ་ཡོངས་གླིང་ག་འདི་རྒྱལ་ཁབ་ནང་མོ་བཏབ་ཀྱི་རི་དྭགས་ས་ཁོངས་སྦེ་འགོ་བཙུགས་ཏེ་སྤྱི་ལོ་1964་ལུ་མ་ནས་རི་དྭགས་ས་ཁོངས་སྦེ་གསལ་བསྒྲགས་འབད་ནུག། ཏེ་སྤྱི་ལོ་1993་ལུ་རྣམ་རྒྱལ་དབང་ཕྱུག་སྲུང་སྐྱོབ་ས་ཁོངས་དང་མ་ནས་རི་དྭགས་ས་ཁོངས་གཉིས་གཅིག་ཁར་བརྡབས་ཏེ་རྒྱལ་འཛིན་མ་ནས་རྒྱལ་ཡོངས་གླིང་ག་སྦེ་ཆ་འཇོག་མཛད་པའི་ཤུལ་ད་རེས་རྒྱལ་ཁབ་ནང་རྒྱལ་ཡོངས་གླིང་ག་རྙིང་ཤོས་ཅིག་ཨིན། ཏེ་གླིང་ག་ཉམས་སྲུང་དང་འཛིན་སྐྱོང་གི་ཕྱག་ལཱ་ཚུ་སྤྱི་ལོ་1995ལས་2000གི་བར་ན་གཞི་རྟེན་གྱི་ལས་སྣ་དང་མི་སྟོབས་གོང་འཕེལ་གྱི་ལས་སྣ་ཚུ་ལུ་གཙོ་རིམ་སྒྲིག་སྟེ་འགོ་བཙུགས་ནུག། གླིང་ག་གིས་ཁྱིམ་ས་རྒྱ་གར་གྱི་ས་མཚམས་དང་མཐུད་འབྲེལ་འབད་མི་ལས་བརྟེན་ཚན་རིག་གི་བརྟག་ཞིབ་དང་མི་སྡེ་དཔལ་འབྱོར་གྱི་འཆར་གཞི་དང་ལས་སྣ་ཚུ་འཕྲུལ་རིག་ལྕོགས་གྲུབ་དང་ས་གནས་དེ་ཚུ་ནང་རྩིས་འཕྲུལ་དང་དཀའ་ངལ་ལས་བརྟེན་ཏེ་རྒྱ་ཆེཝ་སྦེ་མཛད་མ་ཚུགསཔ་ཨིན་པས། ཨིན་རུང་ཤུལ་ལས་གླིང་ག་ཡིག་ཚང་གི་ཁ་ཐུག་ལས་དེང་སང་འཕྲུལ་རིག་གི་པར་ཆས་ཚུ་བཙུགས་ཏེ་སྐྱེ་ལྡན་གནས་སྟངས་ཀྱི་ཞིབ་འཚོལ་ཚུ་འགོ་བཙུགསཔ་མ་ཚད་སྐྱེ་ལྡན་རིགས་སྣ་ཚུ་ཚུལ་མིན་ཐོག་ལས་གནོདཔ་བཀལ་མི་དང་མི་སྡེ་དཔལ་འབྱོར་གོང་འཕེལ་གྱི་ལས་སྣ་དང་སྐྱེ་ལྡན་གཞིས་ཆགས་འཛིན་སྐྱོང་དང་གོ་བརྡའི་ལས་རིམ་ཚུ་ལུ་གཙོ་རིམ་གྱི་འཆར་གཞི་བརྩམས་ཏེ་ཕྱག་ལཱ་གནང་དོ་ཡོདཔ་ལས་ནགས་ཚལ་གཙོ་འཛིན་འགོ་དཔོན་འཇིགས་མེད་རྡོ་རྗེ་གིས་བཤད་མི་ནང་། ད་མ་ནས་རྒྱལ་ཡོངས་གླིང་ག་འདི་ད་ས་ཆ་གི་ཁྱབ་ཚད་འབད་བ་ཅིན་ཧ་ལམ་སི་ཀོ་ཝེར་ཀི་ལོ་མི་ཊར་སྟོང་ཕྲག་ལྷགཔ་ཅིག་ཨིན་ལགས། ཨ་ནཱ་ལུ་ང་བཅས་འབྲུག་རྒྱལ་ཁབ་ནང་གི་ནང་ལུ་ད་སྲུང་སྐྱོབ་ས་ཁོངས་ཀྱི་ནང་ལས་རྙིང་ཤོས་ཅིག་མས་པ་ལགས། འགོ་དང་པ་1960ནང་ལུ་གཞི་བཙུགས་གནང་གནངམ་མས་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ད་འཛམ་གླིང་ནང་ལུ་སྐད་གྲགས་ལྡན་མི་གི་ད་གླིང་ག་ཅིག་ཨིན་ཞུ་ནི་ལགས། ང་བཅས་རྒྱལ་ཡོངས་མ་ནས་གླིང་ག་འདི། དེའི་ནང་གི་ནང་ལས་ཡང་ང་བཅས་ར་ཁྱིམ་ས་གི་རྒྱ་གར་རྒྱལ་ཁབ་ཨ་སམ་མངའ་སྡེ་གི་ཏེ་མ་ནས་རྒྱལ་ཡོངས་གླིང་ག་དང་དེ་ལས་ང་བཅས་ཀྱི་མ་ནས་རྒྱལ་ཡོངས་གླིང་ག་འདི་ས་གོ་གཅིག་ནང་ཆགས་པས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་སྐྱེ་ལྡན་རིགས་སྣ་འདི་གནམ་མེད་ས་མེད་རྒྱ་ཆེཝ་སྦེ་ར་མར་གླིང་ག་ནང་མཐོང་ནི་ཨིན་ཞུ་ནི་ལགས། ཏེ་གླིང་ག་འདི་ནང་སྐྱེ་ལྡན་རིགས་སྣ་ལས་བལྟ་བ་ཅིན་ཤིང་སྣ་58དང་མངལ་སྐྱེས་སྲོག་ཆགས་65། བྱའི་རིགས་489། ཉའི་རིགས་60དང་ཕྱེམ་ལའི་རིགས་180དེ་ཅིག་ཡོདཔ་སྦེ་ཞིབ་འཚོལ་གྱི་ཐོག་ལས་ངོས་འཛིན་འབད་དེ་འདུག། སྲོག་ཆགས་འདི་ཚུ་ནང་ལས་མང་ཤོས་ར་འཛམ་གླིང་ནང་རབས་ཆད་ནི་དང་ཉེན་ཚབས་ཆེ་བའི་གནས་སྟངས་ལུ་ལྷོད་དེ་ཡོདཔ་ལས་གླིང་ག་གི་ཧོངས་ལས་ཉམས་སྲུང་འབད་ནི་ལུ་གཙོ་བོ་བཏོནམ་ཨིན་མས། ད་སེམས་ཅན་གྱི་རིགས་ལས་འབད་བ་ཅིན་ད་ང་བཅས་ར་གི་ཨོམ་འཐུང་གི་སེམས་ཅན་རིགས་ཀྱིས་འབད་བ་ཅིན་ཏེ་མར་སྦོམ་ཤོས་འདི་ཚུ་མང་ཤོས་ར་གླངམོ་ཆེ་དེ་ལས་རི་གླང་ཆུ་གླང་འདི་ཚུ་ག་ར་མར་མཐོང་མི་ལགས། ཤཝ་ཀ་ཤ་འདི་ཚུ་ད་ཧ་ལམ་ཅིག་མར་ག་ར་མཐོང་ཚུགས་ཟེར་ཞུ་ནི་ལགས། ཏེ་གཅན་གཟན་གྱི་རིགས་འབད་བ་ཅིན་ཏེ་སེམས་ཅན་སྟག་གཟིག་སྨོ་ལགས། དོམ་ཨ་ནི་ག་ར་མར་མཐོང་ཚུགས་པས་ཞུ་ནི་ལགས། བྱ་གི་རིགས་འབད་བ་ཅིན་ཏེ་ད་བྱ་སྒོ་འདི་ཚུ་རིགས་བཞི་ཡོད་མི་ག་ར་མར་མཐོང་ཚུགས་ཞུ་ནི་ལགས། ད་དེའི་ནང་ཁོངས་ནང་ལས་ང་བཅས་ཀྱི་ད་བྱ་དགའ་གསེར་གྱི་མདོག་ཅན་འདི་ང་བཅས་འབྲུག་རྒྱལ་ཁབ་ཆ་མཉམ་ལུ་མེད་པ་ལགས། ད་འདི་ང་བཅས་ཀྱི་འཛམ་གླིང་ནང་ར་རྒྱ་གར་གྱི་མངའ་སྡེ་ཨ་སམ་ལུ་དང་ཏེ་ང་བཅས་རའི་འབྲུག་རྒྱལ་ཁབ་རྐྱངམ་གཅིག་ལུ་ཨིན་སྨོ་ལགས། དེའི་ནང་ཁོངས་ནང་ལས་འབྲུག་རྒྱལ་ཁབ་ནང་ཡང་ང་བཅས་ཀྱི་ད་ཤར་ཕྱོགས་ཁ་ཐུག་དང་ལྷོ་ཕྱོགས་ཁ་ཐུག་མི་མཐོང་མས་ལགས། ཏེ་འདི་དབུས་ཕྱོགས་ཁ་ཐུག་རྐྱངམ་གཅིག་མཐོང་ལགས། ཏེ་ནཱ་མཐོང་ནི་ཨིན་ཞུ་གེ་ལགས། ཏེ་རྒྱལ་འཛིན་མ་ནས་རྒྱལ་ཡོངས་གླིང་ག་འདི་རྒྱལ་ཁབ་ནང་ག་ནི་བ་གལ་ཅན་གྱི་ས་ཁོངས་ཅིག་འབདཝ་ལས་སྐྱེ་ལྡན་རིགས་སྣ་ཚུ་ལས་བརྟེན་ལྟ་བཤལ་དང་ཞིབ་འཚོལ་གྱི་ས་ཁོངས་སྦེ་གོང་འཕེལ་བཏང་སྟེ་དཔལ་འབྱོར་གོང་འཕེལ་གྱི་སྲིད་བྱུས་ཀྱི་ཐོག་ལས་མི་སྡེ་འཚོ་བའི་གནས་ཚད་ཡར་རྒྱས་བཏང་ནི་དང་གཅིག་ཁར་འདི་ཚུ་ལས་བརྟེན་རང་བཞིན་སྐྱེ་ལྡན་གནས་སྟངས་ལུ་གནོད་པ་མ་ཕོགཔ་དང་ཉམས་སྲུང་སྒྲིང་སྒྲིང་འབད་ནི་ལུ་གླིང་ག་ཡིག་ཚང་གི་ཁ་ཐུག་ལས་ཉིན་ནུབ་མེད་པར་ཕྱག་ལཱ་གནང་དོ་ཡོདཔ་ཨིན་པས་ཟེར་ཞུ་ནི། ཏེ་གཞལམ་སྒང་རྫོང་ཁག་ནང་ལུ་སྲུང་སྐྱོབ་ཀྱི་ས་ཁོངས་གཉིས་པ་འདི་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་ཨིནམ་ད་གླིང་ག་འདི་ཀྲོང་གསར་དང་གསར་སྤང་རྩི་རང་དང་དབང་འདུས་ཕོ་བྲང་དེ་ལས་གཞལམ་སྒང་རྫོང་ཁག་ཚུ་ནང་ཚུདཔ་ཨིནམ་ད་རྒྱལ་ཁབ་ནང་ཡོད་པའི་གླིང་ག་སྦོམ་ཤོས་གསུམ་པ་ཨིན། གླིང་ག་འདི་སའི་རྒྱ་ཚད་ཀི་ལོ་མི་ཊར་1736་སྦེ་སྤྱི་ལོ་1995ལུ་རྒྱལ་ཡོངས་གླིང་ག་སྦེ་གཞི་བཙུགས་གནང་ནུག། ཏེ་གླིང་ག་འདི་ཡང་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་ལུ་ཡོད་པའི་རྒྱལ་ཡོངས་མ་ནས་གླིང་ག་དང་བྱང་ཁ་ཐུག་ལུ་འཇིགས་མེད་རྡོ་རྗེ་གླིང་ག་དེ་ལས་བྱང་ཤར་ཁ་ཐུག་ལུ་འབད་བ་ཅིན་ཕུན་སེང་ལ་རྒྱལ་ཡོངས་གླིང་ག་ཚུ་དང་མཐུད་འབྲེལ་འབད་དེ་ང་བཅས་རའི་རྒྱལ་ཁབ་ཀྱི་རང་བཞིན་གནས་སྟངས་སྲུང་སྐྱོབ་ཀྱི་གླིང་ག་རྩ་ཆེ་ཏོག་ཏོ་ཅིག་ཨིན། ཏེ་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་གིས་རྒྱལ་ཁབ་ནང་ཡོད་པའི་སྐྱེ་ལྡན་གནས་སྟངས་རིམ་ལུགས་ཚུ་མི་ཉམས་གོང་འཕེལ་དང་ཉམས་སྲུང་འཐབ་སྟེ་ཧི་མ་ལ་ཡའི་གངས་ལྗོངས་ཀྱི་སྐྱེ་ལྡན་གནས་སྟངས་ཚུ་གསལ་སྟོན་འབདཝ་མ་ཚད་འདི་ནང་ལུ་ཤིང་རིགས་དང་སྔོ་ཤིང་སྨན་རིགས་དང་བྱ་དང་སེམས་ཅན་གྱི་རིགས་ཚུ་ཉམས་ཚན་ཆེ་ཏོག་ཏོ་སྦེ་འཁྱམ་སའི་ས་ཁོངས་གལ་ཆེ་ཏོག་ཏོ་ཅིག་ཨིན། འདིའི་ནང་ལས་འཛམ་གླིང་ནང་རབས་ཆད་ནི་ཉེན་ཁ་ཡོད་པའི་སེམས་ཅན་རོ་ཡལ་བེང་གལ་ཊའི་གར་དང་ཨ་ཅོ་དུང་དཀར་དེ་ལས་ཆུ་བྱ་ཕོ་ཁབ་ལ་སོགས་པ་ཚུ་ཡང་གླིང་ག་འདི་ནང་འཁྱམས་ཡོདཔ་མ་ཚད་མངལ་སྐྱེས་སྲོག་ཆགས་39དང་བྱའི་རིགས་370 ཕྱེམ་ལའི་རིགས་139དང་ཉའི་རིགས་16དེ་ཅིག་ཡོདཔ་སྦེ་ཐོ་བཀོད་འབད་དེ་འདུག། ད་གཞལམ་སྒང་གི་རྫོང་ཁག་ནང་འབད་བ་ཅིན་འཇིགས་མེད་སེང་གེ་དབང་ཕྱུག་གླིང་ག་འདི་ང་བཅས་འབྲུག་རྒྱལ་ཁབ་ནང་ལུ་མ་འདྲཝ་ཅིག་ག་ཅི་སྨོ་ཟེར་བ་ཅིན་བེལེཀ་མའུན་ཊེན་ཟེར་ང་བཅས་ཀྱི་རི་སྦོམ་ཅིག་སྨོ་ལགས། ཨ་ནི་ཡོད་ས་ལུ་ཁོང་གིས་ད་འབྲུག་རྒྱལ་ཁབ་ནང་ལུ་སྐད་གྲགས་ཡོད་མི་གི་ལྷ་ལྕམ་འདི་ཚུ་མཐོང་ཚུགས་པས་ཟེར། དེ་ལས་ང་བཅས་ར་གི་ཕར་ཕོབ་སྦྱིས་ཁ་ལུ་ད་གླིང་ག་ནང་ཚུད་འོང་པ་ལགས། ཨ་ནཱ་འབད་བ་ཅིན་འདི་ཁྲུང་ཁྲུང་སྐེ་ནག་འདི་མཐོང་ཚུགས་པས། དེ་ལས་སེམས་ཅན་སྟག་གི་རིགས་ཡང་ ད་གླིང་ག་གི་ནང་འཁོད་ནང་ལུ་ཧེ་མ་ང་བཅས་པར་བཏབ་སྦེ་ཨ་ནི་ལྟཝ་ད་ལུ་མང་ཤོས་ར་མ་ན་བཟུམ་ཅིག་ར་ཡོད་པའི་གི་ལོ་རྒྱུས་འདུག་པ་ལགས། ཏེ་གཅིག་འདི་ང་བཅས་ལྕགས་དཀར་གསེར་གྱི་མདོག་ཅན་ཡང་ཏེ་གླིང་ག་ནང་ལུ་ཡོད་ཟེར་ཞུ་ནི་ལགས། མ་ན་བཟུམ་སྦེ་ར་ལགས། ཏེ་གཅིག་འདི་ང་བཅས་ཀྱི་ཆུ་བྱ་ཕོ་དཀརཔོ་འདི་འདི་ཡང་གླིང་ག་གི་ས་གོ་ནང་ད་གླིང་ག་གི་ས་གོ་ཆབ་སྲིད་འདི་ཏེ་ད་རྫོང་ཁག་གི་ཐད་ལས་འབད་བ་ཅིན་འདི་ད་གླིང་ག་གི་ས་གོ་འདི་ད་གཞལམ་སྒང་རྫོང་ཁག་དེ་ལས་ང་བཅས་ར་ཀྲོང་གསར་རྫོང་ཁག་དེ་ལས་ཏེ་དབང་འདུས་ཀྱི་རྫོང་ཁག་ག་ར་ནང་ཁྱབ་སྟེ་ཡོད་ཟེར་ཞུ་ནི་ལགས། ད་ཁྲུམས་ཤིང་ལ་རྒྱལ་ཡོངས་གླིང་ག་འབད་བ་ཅིན་འདི་ས་གོ་གི་ཁྱབ་ཚད་འབད་བ་ཅིན་འདི་ཏེ་གཞལམ་སྒང་རྫོང་ཁག་གི་བྱང་ཁ་ཐུག་ལུ་ཨ་ཙི་ཚུད་པས་ཟེར་ཞུ་ནི་ལགས། ད་མང་ཤོས་འདི་ང་བཅས་ཀྱི་བུམ་ཐང་རྫོང་ཁག་དང་དེ་ལས་མོང་སྒར་རྫོང་ཁག་ལྷུན་རྩེ་རྫོང་ཁག་ནང་ཚུད་པས་ཟེར་ཞུ་ནི་ལགས། ད་རྫོང་ཁག་བཞི་དེ་ཅིག་གི་ནང་འཁོད་ནང་ལུ་ཁོང་གིས་ཁྱབ་སྟེ་ཡོད་ཟེར་ཞུ་ནི་ལགས། ཏེ་གཞལམ་སྒང་རྫོང་ཁག་ནང་ལུ་སྲུང་སྐྱོབ་ཀྱི་ས་ཁོངས་གསུམ་ཡོད་པའི་གི་གྲས་ལས་གཅིག་འདི་ཁྲུམས་ཤིང་ལ་རྒྱལ་ཡོངས་གླིང་ག་འདི་ཨིན། ཏེ་གླིང་ག་འདི་ཧེ་མ་འབད་བ་ཅིན་ཁྲུམས་ཤིང་ལ་རྒྱལ་ཡོངས་གླིང་ག་ཟེར་སླབ་ཨིན་རུང་ཤུལ་ལས་ཁྲུམས་ཤིང་ལ་རྒྱལ་ཡོངས་གླིང་ག་སྦེ་མིང་བསྒྱུར་བཅོས་འབད་ནུག། ཁྲུམས་ཤིང་ལ་རྒྱལ་ཡོངས་གླིང་ག་འདི་རྒྱ་མཚོའི་མཐའ་མ་ལས་མི་ཊར་800་ལས་བྱང་ཁ་ཐུག་ལུ་མི་ཊར་4500་གི་བར་ན་གནས་ཏེ་ཡོདཔ་ད་གླིང་ག་འདི་བུམ་ཐང་དང་མོང་སྒར་ལྷུན་རྩེ་དང་གཞལམ་སྒང་རྫོང་ཁག་གི་ས་ཁོངས་ཚུ་ནང་ཚུདཔ་ཨིན། ཏེ་ཁྲུམས་ཤིང་ལ་རྒྱལ་ཡོངས་གླིང་ག་འདི་སྤྱི་ལོ་1998་ལུ་གཞི་བཙུགས་འབད་དེ་ད་རིས་བཟུམ་ཅིག་འབད་བ་ཅིན་སའི་རྒྱ་ཚད་ཀི་ལོ་མི་ཊར་905་གྲུ་བཞི་སྦེ་འཛམ་གླིང་ནང་རབས་ཆད་ནི་ཉེན་ཁ་ཡོད་པའི་ཤིང་ནགས་དང་སྲོག་ཆགས་ཚུ་འཁྱམ་སའི་ས་གོ་གལ་ཅན་ཅིག་ཨིན། ཏེ་གླིང་ག་འདི་ནང་ཤིང་ནགས་623་དེ་ཅིག་ཡོད་པའི་ནང་ལས་152་འདི་སྔོ་སྨན་དང་ཤིང་ནགས་21་ལྷགཔ་ཅིག་ས་གནས་གཞན་ཁར་མཐོང་མ་ཚུགས་པའི་ཤིང་ནགས་ཚུ་ཨིན་པས། དེ་གིས་མ་ཚད་མངལ་སྐྱེས་སྲོག་ཆགས་71་ཡོདཔ་མ་ཚད་སེམས་ཅན་སྟག་རོ་ཡལ་བེང་གཱལ་ཊའི་གར་ཟེར་མི་ཚུ་རྒྱ་མཚོའི་མཐའ་མ་ལས་མི་ཊར་2950་དེ་ཅིག་གི་ས་ཁར་གླིང་ག་འདི་ནང་མཐོང་ཚུགས་དོ་ཡོདཔ་ཨིན། ད་ཧེ་མ་འབད་བ་ཅིན་འདི་ང་བཅས་འབྲུག་རྒྱལ་ཁབ་ནང་ལུ་སེམས་ཅན་སྟག་གི་པར་བཏབ་ཨ་ནི་འབད་བའི་སྒང་ལུ་འགོ་དང་པ་ང་བཅས་ཏེ་པར་བཏབ་ཚུགས་མི་འདི་ཏེ་ཁྲུམས་ཤིང་ལ་རྒྱལ་ཡོངས་གླིང་ག་ནང་ལུ་བཏབ་ཚུགས་ཅི་ཟེར་ང་བཅས་ཚར་གཅིག་གནམ་མེད་ས་མེད་སྙན་གྲགས་སྦེ་འཛམ་གླིང་ནང་ལུ་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཡར་གྱི་འདི་མང་ཤོས་ར་ང་བཅས་ཀྱིས་ད་རེས་སྲུང་སྐྱོབ་འབད་དགོ་མི་འདི་གཅིག་འདི་དུང་ཤིང་དེ་ལས་ང་བཅས་ཨེ་ཏོ་མེ་ཏོག་གི་ཤིང་དེ་ལས་ང་བཅས་ཀྱི་གཅིག་འདི་ཨ་ཅོ་གདོང་དཀར་ཨིན། འདི་ཡང་ང་བཅས་ཀྱིས་ཡར་ཐོབ་ཚུགས་ཟེར་དེ་སྦེ་བཀོད་དེ་ཡོད་ཟེར་ཞུ་ནི། ཏེ་གླིང་ག་འདི་ནང་བྱའི་རིགས་361་དེ་ཅིག་ཞིབ་འཚོལ་གྱི་ཐོག་ལས་ཐོ་བཀོད་འབད་དེ་ཡོད་པའི་གུ་ས་གནས་ཚུ་ནང་ཨེ་ཏོ་མེ་ཏོག་དང་དུང་ཤིང་ཚུ་གིས་བརྒྱན་ཏེ་ག་ནི་བ་མཛེས་ཆ་དང་ལྡནམ་སྦེ་མཐོང་ཚུགས་དོ་ཡོདཔ་ཨིན་པས། ཁྲུམས་ཤིང་ལ་རྒྱལ་ཡོངས་གླིང་ག་འདི་ང་བཅས་ཀྱིས་ད་སྤྱིར་བཏང་ལུ་ག་ཅི་ཁག་ཆེ་སྨོ་ཟེར་བ་ཅིན་ང་བཅས་ཀྱི་མཐོ་ས་གི་ཤིང་གི་རིགས་དུང་ཤིང་འདི་ཚུ་ཧེ་མ་དང་ཕུ་གི་དུང་ཤིང་སྦོམ་སྦོམ་འདི་ཚུ་ནཱ་ལུ་ང་བཅས་ཀྱིས་མཐོང་ཚུགས་ཟེར་མས་ལགས། འདི་ང་བཅས་སྲུང་སྐྱོབ་འབད་ནི་གི་དོན་ལས་ཨིན་ཟེར། གཅིག་འདི་ང་བཅས་ཀྱི་ཨེ་ཏོ་མེ་ཏོག་རིགས་མ་འདྲཝ་མ་འདྲཝ་ལགས་མཐོ་ས་གི་ཤིང་རིགས་ཨིན་མས་པ་ལགས། ད་ཨ་ནི་ཨེ་ཏོ་མེ་ཏོག་རིགས་འདི་ཚུ་ཡང་ཡོད་ཟེར་ཞུ་ནི་ལགས། ཏེ་གླིང་ག་འདི་ལས་ལྟཝ་ད་རྒྱལ་ཁབ་ཀྱི་སའི་ཆགས་ཚུལ་ཚུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་མཐོང་དོ་ཡོད་མི་འདི་ཡང་རྒྱལ་ཁབ་ཀྱི་གངས་ཆེན་གངས་དཀར་སྤུན་གསུམ་འདི་ཡང་གནམ་བཟང་པའི་སྐབས་ག་ནི་བ་གསལ་ཏོག་ཏོ་སྦེ་མཐོང་ཚུགས་དོ་ཡོདཔ་ཨིན་པས། ཏེ་ཕུན་སིང་ལ་རྒྱལ་ཡོངས་གླིང་ག་གི་ཡིག་ཚང་ཚུ་ཡང་ནུབ་ཁ་ཐུག་གི་དོན་ལུ་བུམ་ཐང་ཨུ་ར་དང་ཤར་ཁ་ཐུག་གི་དོན་ལུ་ལྷུན་རྩེ་ཕོ་ཝན་དབུས་ཕྱོགས་ཀྱི་དོན་ལུ་མོང་སྒར་གླིང་སྨད་ཐང་ལུ་ཆགས་ཡོདཔ་ད་ཡིག་ཚང་ཚུ་གི་ཁ་ཐུག་ལས་གླིང་ག་འདི་གི་ཤིང་ནགས་དང་སྲོག་ཆགས་ཚུ་རྒྱུན་སྐྱོང་དང་བདག་འཛིན་མཛདཔ་ཨིན་པས། དེ་གིས་མ་ཚད་གླིང་ག་ནང་ཡོད་པའི་རང་བཞིན་ཐོན་སྐྱེད་ཚུ་ལྟ་རྟོག་དང་རྒྱུན་སྐྱོང་གི་ཐོག་ལས་ས་གནས་ཀྱི་མི་སེར་ཚུ་ལུ་རྒྱབ་སྐྱོར་གནང་སྟེ་རང་བཞིན་སྐྱེ་ལྡན་གནས་སྟངས་རིམ་ལུགས་ལས་བརྟེན་རྒྱལ་ཁབ་ཀྱི་དཔལ་འབྱོར་ལུ་རྒྱབ་སྐྱོར་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་མཐའ་འཁོར་ཉེན་སྲུང་དང་ཉམས་སྲུང་གི་ཕྱག་ལཱ་ཚུ་ཉིན་ནུབ་མེད་པར་གནང་དོ་ཡོདཔ་ལས་རྒྱལ་ཡོངས་གླིང་ག་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི། མ་གཞི་དེ་བཟུམ་གྱི་སྲུང་སྐྱོབ་ས་གོ་དང་གླིང་ག་ཚུ་འཛམ་གླིང་རྒྱལ་ཁབ་གཞན་ཚུ་ནང་ཡོད་རུང་ང་བཅས་རའི་འབྲུག་རྒྱལ་ཁབ་ནང་ཡོད་པའི་གླིང་གའི་ས་གོ་ཚུ་རྒྱལ་ཁབ་གཞན་ག་དང་ཡང་མ་འདྲཝ་སྦེ་གླིང་ག་གི་ས་གོ་ཚུ་ནང་མི་སྡེ་གཞིས་ཆགས་ཚུ་དགའ་དགའཝ་སྦེ་སྡོད་དོ་ཡོདཔ་ཨིནམ་ད་སྲུང་སྐྱོབ་ས་ཁོངས་ཀྱི་ཁེ་ཕན་ཚུ་མི་མང་ལུ་སྤྱོད་ནི་དབང་ཚད་བྱིན་ཏེ་ཡོདཔ་ཨིན་པས། ད་ང་བཅས་ཀྱི་སྲུང་སྐྱོབ་ཀྱི་ས་ཁོངས་དང་གཞན་སྤྱིར་བཏང་འཛམ་གླིང་ནང་གི་སྲུང་སྐྱོབ་ཀྱི་ས་ཁོངས་དེ་ཨ་ཙི་ཅིག་མི་འདྲ་ཞུ་ནི་ལགས། ཏེ་ཁོང་གིས་འདི་སྲུང་སྐྱོབ་ཟེར་སྒང་ལས་འདི་ག་ར་མི་སེར་དང་སླ་བསྲེ་མེདཔ་སྦེ་ཏེ་སོ་སོ་སྦེ་ར་བཞག་དགོཔ་ཨིན་མས་པ་ལགས། ད་ང་བཅས་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་དེ་སྦེ་མེན་ཟེར་ཞུ་ནི་ལགས། ད་སྲུང་སྐྱོབ་ཀྱི་ས་ཁོངས་ནང་གཡུས་ཚན་ཡང་ཡོད། མི་འདི་ཚུ་སྡོད་མི་ཡང་ཡོད། བཟའ་ཅི་འབད་དེ་ཟེར་ཞུ་ནི་ལགས། ད་དེ་སྦེ་ང་བཅས་ར་མཛད་དགོ་མི་འདི་ད་ང་བཅས་ར་སྲུང་སྐྱོབ་རྐྱངམ་ཅིག་གིས་འདི་ཐར་མི་ཁེ་ཟེར། ཏེ་སྲུང་སྐྱོབ་ལེགས་ཤོམ་འགྱོ་དགོ་པ་ཅིན་མི་སེར་གྱི་རྒྱབ་སྐྱོར་དེ་ལས་མི་སེར་ལུ་ཕན་ཐོགས་དགོ་ཟེར་མི་གཙོ་མེན་ཚོ་ལགས། ད་སྲུང་སྐྱོབ་འབད་དེ་གིས་སྦེ་ག་ལུ་ཕན་མ་ཐོགས་པ་ཅིན་འདི་འབད་མ་འབདཝ་ཅོག་ར་འཐད་ཟེར། ད་ཨ་ནི་འབད་ནི་འདི་གིས་ང་བཅས་ཀྱི་སྲུང་སྐྱོབ་ས་ཁོངས་ནང་ལུ་དཔེ་འབད་བ་ཅིན་ད་ང་བཅས་ཀྱི་གཞལམ་སྒང་འབད་བ་ཅིན་ད་ཕང་མཁར་གྱི་རྒེད་འོག་འདི་ག་ར་རྒྱལ་ཡོངས་མ་ནས་རྒྱལ་ཡོངས་གླིང་ཁ་ནང་ཚུད་ལགས། ད་འདི་ནང་ལུ་ཁོང་རང་གི་ད་ནགས་ཚལ་གྱི་ཁ་ཐུག་ལས་ཐོན་ཁུངས་འདི་ཚུ་ཐོབ་ཐང་ག་ར་གཞན་མི་གླིང་ཁ་ཕྱི་ཁ་གི་ཅོག་འཐདཔ་སྦེ་ཐོབ་ལགས། ད་གྲོང་གསེབ་ཀྱི་ཤིང་ཅ་ཆས་དེ་ལས་ཐབས་ཤེས་དེ་ལས་ང་བཅས་ར་གི་སོ་ནམ་རིགས་ཀྱི་ཤིང་ཆས་འདི་ཚུ་ག་ར་ཅོག་འཐདཔ་སྦེ་ར་ཐོབ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་གཙོ་བོ་ར་ང་བཅས་ཀྱི་སྲུང་སྐྱོབ་འདི་མི་འདི་ཚུ་གིས་ཧ་གོ། ཏེ་ཁོང་རང་གི་གཡུས་སྒོ་རི་མགོ་འདི་ཁོང་རང་གིས་ར་བདག་འཛིན་འབད་ཚུགས་པ་ཅིན་ཏེ་ཡུན་རིང་ལུ་ང་བཅས་ཀྱིས་སྲུང་སྐྱོབ་འབད་ཚུགས་ནི་གི་ནུས་པ་འོང་ནི་མས་ཟེར། ད་དེ་མེན་པར་ང་བཅས་ར་གི་སྲུང་སྐྱོབ་ས་ཁོངས་ཨིན་ཟེར་རཝ་རྐྱབ་སྟེ་གིས་དེ་ལས་ང་བཅས་ར་གིས་ཁྲིམས་བཀལ་ཏེ་གིས་འབད་ནི་གི་འདི་ཏེ་ང་བཅས་ཡུན་རིང་ལུ་ཕན་མི་ཐོགས་ནི་མས་ཟེར། ཏེ་ང་བཅས་ཀྱིས་གཞི་རྩ་འདི་ཨ་ནི་གུ་ཆ་བཞག་སྟེ་གིས་སྦེ་ཏེ་ང་བཅས་ཀྱི་སྲུང་སྐྱོབ་ས་ཁོངས་ནང་ལུ་མི་འདི་ཚུ་ཏེ་གཡུས་སྒོ་འདི་ཚུ་ཆགས་བཅུག་མི་འདི་དེ་ལས་བརྟེན་ཏེ་ཨིན་མས་ཞུ་ནི། འདི་ས་གཞི་རྒྱ་མཚོའི་གཏིང་ལས་བྱོན་པའི་ནོར་བུ་ཨིན། དེ་བཟུམ་སྦེ་སྲུང་སྐྱོབ་ཀྱི་ས་གོ་ཡོད་ས་ལུ་མི་དང་རི་དྭགས་སེམས་ཅན་གྱི་སྟབས་མ་བདེཝ་ཡོད་མི་ཚུ་ཡོངས་སུ་བཟོ་ཐབས་ལུ་གླིང་ག་ཡིག་ཚང་གི་ཁ་ཐུག་ལས་གྲོགས་རམ་དང་རྒྱབ་སྐྱོར་ཚུ་ཡང་བྱིན་དོ་ཡོདཔ་ཨིན། དཔེ་འབད་བ་ཅིན་ཡར་ཕུན་ཤིང་ལ་རྒྱལ་ཡོངས་གླིང་ཁ་གི་འབད་བ་ཅིན་མར་བུ་ད་ཤི་ཨ་ནི་གཡུས་ཚན་ནང་ལུ་ཁོང་གིས་ཧེ་མ་ཕགཔ་གི་སོན་བཀྲམ་ནུག། དེ་ལས་ཏེ་བ་གི་ཨེ་ཟེ་བཟོ་ནི་གི་ཨ་ནི་གི་འཕྲུལ་ཆས་འདི་ཚུ་སྤྲོད་ནུག། དོན་དག་ངོ་མ་འདི་ད་ཁོང་ལུ་དེ་སྦེ་སྤྲོདཔ་ད་ལུ་ད་ཁོང་གིས་ང་བཅས་ཀྱི་སྲུང་སྐྱོབ་ཀྱི་ས་ཁོངས་ནང་ལུ་ཐོན་ཁུངས་འདི་ཚུ་ལུ་ཨ་ཙི་ཅིག་ཨ་རྟག་ར་ཐོན་ཁུངས་ཕར་ལས་ཡུན་རིངམོ་སྦེ་ཐོན་བཅུག་ནི་གི་དོན་ལུ་ཨིན་མས་པ་ལགས། ད་གཅིག་འདི་ང་བཅས་ཀྱི་ད་རི་དྭགས་སེམས་ཅན་དང་མི་སེར་གྱི་བར་ན་ལུ་སྟབས་མ་བདེཝ་ཐོན་མི་འདི་མར་ཕབ་རྐྱབ་ནི་གི་རྩིས་ལས་སྦེ་ཨིན་མས་པ་ལགས། ད་ཨ་ནི་གི་འདི་ག་ཅི་ར་གནངམ་སྨོ་ཟེར་བ་ཅིན་ང་བཅས་ཀྱི་གློག་མེ་གི་རཝ་སྨོ་ལགས། ཨ་ནི་འདི་ཚུ་ཡང་སྤྲོད་ནུག་ལགས། གླིང་གའི་ཁ་ཐུག་ལས། ཏེ་རཝ་འདི་ལེགས་ཤོམ་སྦེ་རྐྱབ་སྦེ་ལོ་ཐོག་འདི་ཐོབ་ཚུགས་པ་ཅིན་ཏེ་སེམས་ཅན་གྱི་གནོདཔ་བཀལ་ནི་ཡང་འཇམ་ནི་ཨ་ཙི་ཅིག་མར་ཕབ་འགྱོ་ནི་མས་ཟེར། མི་སེར་གྱི་ཐོན་ཁུངས་ཡང་ཡར་སེང་འགྱོ་ནི་མས་ཟེར། ཏེ་སོ་སོ་འདི་ང་བཅས་ཀྱིས་མང་ཤོས་ར་ཨ་ཙི་ཅིག་ཡུན་བརྟན་ལུ་གནས་ཚུགས་པའི་གི་གྲོགས་རམ་ཅིག་ག་ཅི་མཛད་ནུག་ཟེར་བ་ཅིན་ལྟ་བཤལ་གྱི་ལས་རིམ་འདི་ཚུ་ལེ་ཤ་མཛད་ནུག་ལགས། རྒྱལ་ཡོངས་མ་ནས་གླིང་ག་གིས་འབད་བ་ཅིན་གོང་ཕུ་ལུ་ལྟ་བཤལ་གྱི་རྒན་ཁྱིམ་རྐྱབ་སྟེ་དེ་ལས་མར་སྤང་ཐང་ཟེར་ས་ལུ་ལྟ་བཤལ་གྱི་རྒན་ཁྱིམ་རྐྱབ། དེ་ལས་མར་སྤང་ཐང་ལུ་ཅིག་རྐྱབ། འདི་ག་ར་རྐྱབ་ས་ག་ར་ཅ་ཆས་འདི་ཚུ་ནང་ན་ཀྲིག་ཀྲི་བཟོ་བཙུགས་སྦེ་མི་སེར་ལུ་སྤྲོད་ནུག་པ་ལགས། ཁོང་རང་གིས་འཛིན་སྐྱོང་འབད་ཁོང་རང་གིས་འོང་འབབ་བཟོ། ད་ཨ་ནི་སྦེ་འབད་ནི་གི་དམིགས་གཏད་བསྐྱེད་དེ་གིས་སྦེ་ཏེ་ཁོང་གིས་ཨ་ནི་འདི་ཚུ་བཟོ། ཏེ་མི་སེར་འདི་ཚུ་གིས་ད་ལྟོ་ཚུན་ཚོད་འཛིན་སྐྱོང་འབད་དེ་ར་ཡོད་ཞུ་ནི་ལགས། ཁོང་གིས་ལེགས་ཤོམ་སྦེ་ར་འབད་དོ་ཟེར་ཏེ་འོང་འབབ་ཡང་ཙི་རེ་ཁོང་རང་ཐོབ་ཚུགས་ནུག་ཟེར་ཞུ་ནི་ལགས། ས་གཞི་རི་གིས་ཆགས་མ་བཅུག། ས་གཞི་ཆུ་གིས་བཤལ་མ་བཅུག། ས་གཞི་རླུང་གིས་འབག་མ་བཅུག། ཏེ་གླིང་ག་འདི་ཚུ་གི་མཁར་གྱི་ཁོག་ཆ་ལུ་སྡོད་མི་མི་སྡེ་ཚུ་གིས་འབད་རུང་སྲུང་སྐྱོབ་འབད་དེ་ཡོད་པའི་ས་གོ་ཚུ་ནང་འབད་ཆོགཔ་དང་མ་ཆོགཔ་གི་ལམ་ལུགས་དང་སྒྲིག་གཞི་ཚུ་བཟོ་སྟེ་ཡོད་མི་ཚུ་ལུ་ལེགས་ཤོམ་སྦེ་ཧ་གོ་སྟེ་གླིང་གའི་ས་གོ་ཚུ་ཉམས་སྲུང་འབད་ནི་ནང་ཆ་རོགས་ག་དེ་དྲག་དྲག་འབད་དེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ལུ་ནགས་ཚལ་སྲུང་སྐྱོབ་དང་རི་དྭགས་སྲུང་སྐྱོབ་འབད་ནི་ནང་ཕན་ཐོགས་དོ་ཡོདཔ་ཨིན་མས། ང་གི་མིང་འབད་བ་ཅིན་སྟོབས་ལོ་ཨིན་ལགས། ཡུལ་བར་དོ་ལས་ཨིན། ཏེ་སེམས་ཅན་སྟག་ཡང་ང་བཅས་ནཱ་འདི་ནུ་ཧི་ཤི་ས་ཅིག་ང་བཅས་མ་པ་བྱིན་ཅིག་མཐོངམ་མ་གཏོགས་ཅིག་པོ་ལུ་ངོ་མ་འདི་ང་བཅས་མཐོངམ་ཡང་མ་མྱོང་། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་